རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་འདི་ཚུ་ཕུལ་ནི་འགོ་བཙུགསཔ་ད་ཕྱི་ཁ་ཏེ་རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་པད་སྒྲོན་གྱིས་སྐུ་གཟུགས་བཟང་པོ། ད་ད་རིས་ཀྱི་ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་འདི་ཞུ་གེ། པད་སྒྲོན་གྱིས་གནས་ཚུལ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཐིམ་ཕུག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་དབུ་བཞུགས་གནང་དོ་ཡོདཔ་ཨིན། ཏེ་ད་རེས་འགོ་བཙུགས་ཏེ་ཡོད་མི་བདུན་ཕྲག་གཅིག་གི་སྨོན་ལམ་ཆེན་མོ་འདི་རྡོ་རྗེ་སློབ་དཔོན་གྱིས་གཙོས་པའི་དགེ་སློང་ཞལ་གྲངས་100ལྷགཔ་ཅིག་གིས་གནང་དོ་ཡོདཔ་ད་ཏེ་འདི་ཁར་ལུ་ཐིམ་ཕུག་དང་སྦོ་ལོགས་ཁའི་རྫོང་ཁག་ཚུ་ནང་ལས་དད་ཅན་གྱི་མི་སེར་སྟོང་ཕྲག་ལྷགཔ་ཅིག་ཡང་འཛོམས་ཏེ་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་འདི་ཡང་རང་ཟླ་4པའི་ཚེས་15གི་དུས་ཆེན་ལྔ་འཛོམས་ཀྱི་དུས་ཆེན་དང་འབྲེལ་ཏེ་གྲོལ་གནང་ནི་གི་ལས་རིམ་འདུག། གནམ་བྱཱར་གྱི་དུས་ཚོད་རན་ཡོད་མི་དང་བསྟུན་ཏེ་བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་ནེ་ར་ཨ་མ་ཆུའི་མཐའམ་བདའ་སྡོད་མི་ཚུ་གཙང་ཆུ་ལུ་བརྟེན་མི་ཉེན་ཁ་མི་འབྱུང་ག་མནོ་ཚ་གྱང་ལངམ་ལང་ས་ར་སྡོད་དགོ་དོ་ཡོདཔ་ཨིན་མས། ཏེ་དེ་ཡང་ས་གནས་ནང་སྡོད་མི་ཚུ་གིས་གཙང་ཆུ་གི་མཐའམ་བདའ་སྟེ་ཆུ་བྱ་རྐྱབ་དགོ་པའི་སྐོར་ལས་ཞུ་བ་ལོག་ཅི་ལོག་ཅི་འབད་དེ་ར་ཡོད་རུང་ཏེ་ངོས་ལེན་ཅིག་ཐོབ་མ་ཚུགས་པས། དེ་འབདཝ་ལས་ཁོང་གིས་རྒྱུ་དངོས་ཚུ་བྱཱར་ཆུ་བྲེགཔ་ད་ལུ་ཆག་འབག་པའི་གི་ཚ་གྱང་གི་འབྲེལ་བ་ཡོད་པའི་དབང་འཛིན་ཚུ་གིས་ཐབས་ལམ་མགྱོགས་སུ་ཅིག་སྦེ་བཏོན་དགོ་པའི་གི་ཞུ་བ་འབདཝ་ཨིན་མས། ནེ་ར་ཨ་མ་ཆུ་གི་ཉེ་འདབས་གཙང་ཆུ་ལུ་ཟེར་ས་ལུ་མི་སྟོང་ཕྲག་ལྷགཔ་ཅིག་སྡོད་མི་ཡོདཔ་མ་ཚད་སློབ་གྲྭ་ལྟེ་བ་དང་སྨན་ཁང་དེ་ལས་དངུལ་ཁང་དང་མི་སྡོད་སའི་ཁྱིམ་ཚུ་གཙང་ཆུའི་མཐའམ་བདའ་སྟེ་ཡོདཔ་ཨིན་མས། ཏེ་མི་ཚུ་གིས་གཙང་ཆུ་དེ་ལས་ཉེན་སྲུང་འབད་ནི་གི་དོན་ལུ་ཆུའི་མཐའམ་བདའ་སྟེ་སྦ་དང་ཤིང་གི་རིགས་ཚུ་བཙུགས་ཏེ་འདུག། ཨིན་རུང་བྱཱར་གཙང་ཆུ་བྲེགཔ་ད་མི་གི་ཚེ་སྲོག་དང་རྒྱུ་ཅ་ལ་ཚུ་ཆག་འབག་ནི་གི་ཉེན་ཁ་ཡོདཔ་སྦེ་བཤད་ཅི། ཉེན་ཁ་ར་ཧ་ད་ལ་ཏིག་ཏ་རི་རང་རེབ་ཏ་བག་དྲགས་ཏིག་ཏ་དཀའ་ངལ་ཅ་ལ་ཧ་ད་ལ། གཙང་ཆུ་གི་མཐའམ་བདའ་སྟེ་སྡོད་ནི་འདི་ཉེན་ཁ་འདུག། འདི་ནང་དོན་ཉིད་ལས་གནམ་བྱཱར་ཆརཔ་ཤུགས་སྦེ་རྐྱབ་གཙང་ཆུ་བྲེག་པའི་སྒང་ལས་གཙང་ཆུ་གི་ཉེན་ཁ་མེད་པའི་ས་གོ་ཚུ་ནང་འགྱོ་དགོཔ་ཐོནམ་མས། ཏེ་ཆུའི་མཐའམ་བདའ་སྟེ་ཆུའི་བྱཱར་རྐྱབ་གནང་བ་ཅིན་འདི་གིས་སློབ་གྲྭ་དང་སྨན་ཁང་དེ་བཟུམ་སྦེ་ས་གནས་ཀྱི་མི་སེར་ཚུ་གི་མཐའ་དོན་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་མས། པྲོ་ཊེག་ཤཱན་ཐུར་ནང་ནི་ལ། ཨུ་ཕམ་ནི་ཚེ་དབང་ནི་ཕ་ཡི་ར་ཅེ་དོང་ཏྲང་ཤོ་ནུ་ན། གནམ་བྱཱར་ཆརཔ་རྐྱབ་པའི་སྒང་ལས་ང་བཅས་ཀྱི་ཁྱིམ་ནང་ལུ་ཆུ་ཚུ་འཛུལ་ཏེ་སྟབས་མ་བདེ་ཁག་ཁ་བཟོ་དོ་ཡོདཔ་མ་ཚད་མི་གི་ཚེ་སྲོག་ལུ་ཡང་ཉེན་ཁ་འདུག། ཏེ་གཞུང་གིས་ཆུ་བྱ་རྐྱབ་ནི་གི་ཐབས་ལམ་ཅིག་སྟོན་གནང་བ་ཅིན་བཀའ་དྲིན་ཆེ་ནི་མས། གཞུང་གིས་གནང་ཐབས་ཏེ་ཆོ་ནི་ལ་ནི་ཆུ་བྱ་ཏེ་ཕིན་གནང་ནི་ལ་གནམ་མེད་ས་མེད་བཀའ་དྲིན་ཆེ་ལ་ལགས། ཨའི་བ་ཉེན་ཁ་ཅ་ལ་ཐ་ག་ཨོ་མ་བ་ཛར་ལེན་ཨ་ནི་གི་ལ་ལ་ཐ་སྒོམ་དར་ག་ནི། ནཱ་ལུ་སྡོད་ནི་འདི་ཉེན་ཁ་འདུག། འདི་ཡང་བྱཱར་ཆུ་བྲེག་པའི་སྒང་ལས་ཆུ་རུད་ཀྱི་ཉེན་ཁ་མེད་སའི་ས་གོ་ནང་འགྱོ་ནི་མ་གཏོགས་གཞན་མི་ཐབས་ལམ་ག་ནི་ཡང་མིན་འདུག། འདི་གིས་སྦེ་ཆུ་བྱ་རྐྱབ་དགོཔ་འདི་ཁག་ཆེཝ་སྦེ་ར་ཡོད། སྒོམ་དར་རྒེད་འོག་བདག་སྐྱོང་དང་འཁྲིལཝ་ད་ཆུ་བྱ་རྐྱབ་ནི་གི་དོན་ལུ་ས་འཇལ་ནི་གི་ལཱ་དང་ཟད་འགྲོ་ག་དེམ་ཅིག་གནས་འོང་ག་བལྟ་དགོཔ་ཡོད་ཟེར་ཨིན་མས། ཆུ་བྱ་རྐྱབ་ནི་སྐོར་ལས་འདི་ག་གིས་ཡང་ད་ལྟོ་ཚུན་ཚོད་འདི་ག་གིས་ཡང་པ་མ་རྐྱབ་མས་ལགས། ད་ཨིན་དེ་ར་འབད་རུང་ད་ས་གནས་གཞུང་གསུམ་པ་ནང་ང་ར་བཙག་འཐུ་གྲུབ་འབདཝ་ད་ལུ་ཏེ་ང་བཅས་ཀྱི་དཀའ་ངལ་འདི་གཟིགས་ཞིནམ་ལས་སྦེ་ཏེ་ང་བཅས་ཀྱི་རྐྱེན་ངན་འཛིན་སྐྱོང་གི་ཁ་ཐུག་ལས་ཏེ་ཨ་ནི་བཟུམ་སྟབས་མ་བདེཝ་ཡོད་པ་ཅིན་ཏེ་ཁོ་ཁྱབ་ཀྱི་རྒྱབ་སྐྱོར་ཅིག་ཡོད་ཟེར་དེ་སྦེ་གསུངས་ཞིནམ་ལས་ང་བཅས་ཀྱིས་ཏེ་ངེའི་ཁ་ཐུག་ལས་ང་བཅས་རྒེད་འོག་བདག་སྐྱོང་ཁ་ཐུག་ལས་སྦེ་ཏེ་མ་དངུལ་ཅིག་ཨ་ཙི་ཅིག་འཚོལ་དོ་ཟེར་ཞུ་ནི་ལགས། ནེ་ར་ཨ་མ་ཆུའི་མཐའམ་བདའ་སྟེ་ཆུ་བྱ་ཅིག་མ་རྐྱབ་ཚུན་ཚོད་ས་གནས་ཀྱི་མི་སེར་ཚུ་ཆུ་རུད་མི་ཐོན་ག་མནོ་བའི་ཚ་གྱང་ལངམ་ལང་ས་སྡོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀི་ལེགས་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། ལམ་འགྲུལ་འབད་མི་ཚུ་གི་ཉེན་སྲུང་ཡོདཔ་བཟོ་ནི་གི་དོན་ལས་རྒྱལ་གཞུང་འབྲུག་གི་དགའ་བདེ་གིས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་ཆ་མཉམ་འབྲེལ་འབད་དེ་གཟའ་ལྷགཔ་གི་ཚེས་ལས་འགོ་བཙུགས་ཏེ་པི་ཊི་ལའི་སེནསི་ཟེར་སྣུམ་འཁོར་བཏང་ཆོག་པའི་ཁྱད་རིག་གི་ཆོག་ཐམ་ཡོད་མི་ཚུ་ལུ་སྨྱོ་རྫས་ཀྱི་བརྟག་དཔྱད་འགོ་འདྲེན་འཐབ་ནི་ཨིན་མས། ཏེ་རྒྱལ་ཡོངས་སྨྱོ་རྫས་ལས་བྱེད་ཚོགས་པ་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་དེ་སྦེ་འབད་དགོ་མི་དེ་ཡང་སྨྱོ་རྫས་སྤྱོད་མི་ལས་བརྟེན་ཏེ་སེམས་ཁམས་དང་སྤྱོད་ལམ་དང་འབྲེལ་བའི་སྟབས་མ་བདེཝ་ཐོན་མི་ཚུ་རྩ་མེད་བཏང་ནི་གི་དོན་ལས་ཨིནམ་སྦེ་བཀོད་ནུག། ཏེ་ལས་རིམ་གྱི་སྐབས་དེད་གཡོགཔ་ཚུ་དང་འབྲེལ་བ་འཐབ་ཞིནམ་ལས་རང་སྡོད་ས་གི་སྦོ་ལོགས་ཁ་ལས་ཕར་ཡོད་པའི་སྨྱོ་རྫས་བརྟག་དཔྱད་ཀྱི་ལྟེ་བ་ཚུ་ནང་ལུ་སྙན་ཞུ་འབད་དགོ་པའི་སླབ་ནི་ཨིན་མས། ཨིན་རུང་དེད་གཡོགཔ་ཚུ་སྨྱོ་རྫས་ལག་ལེན་འཐབ་མི་ཨིན་པ་ཅིན་ཏེ་ཁས་བླངས་འབད་དེ་སླབ་ཆོག་ནི་ཨིནམ་ད་དེ་གི་ཤུལ་ལས་སྨྱོ་རྫས་ཀྱི་བརྟག་དཔྱད་འབད་མ་དགོ་པར་སྦོ་ལོགས་ཁར་ཡོད་པའི་སྨན་བཅོས་ལྟེ་བ་ཚུ་ནང་ལུ་བཏང་ནི་སྦེ་ཨིན་མས། དེ་ཤུལ་ལས་ལས་རིམ་དེ་ཞི་གཡོགཔ་དང་ལས་འཛིན་དེ་ལས་སྒེར་སྡེ་དང་དམག་སྡེའི་མི་ངོམ་ཚུ་གི་དོན་ལུ་ཡང་འགོ་འདྲེན་འཐབ་ནི་གི་ལཱ་འགོ་འདུག། ཕུན་ཚོགས་གླིང་གི་ཁྲིམས་སྲུང་འགག་པ་ཚུ་གིས་ཁ་ཙ་ས་མཚམས་འགེགས་སྲུང་ཁ་ལས་ཏེ་རྒྱ་གར་གྱི་གླ་འཁོར་དེད་གཡོགཔ་ཅིག་སྨྱོ་རྫས་འབག་སྟེ་ཡོད་པའི་མཐོང་མི་གི་ཤུལ་བཟུང་ཡོདཔ་ཨིན་མས། ཏེ་རྒྱ་གར་ཨ་ལི་པུར་གྱི་ས་གནས་དལ་སིང་པ་ར་ལས་ཨིན་མི་རྒྱ་གར་གྱི་མི་ཁུངས་དེ་གིས་སྨྱོ་རྫས་ཡོངས་གྲགས་ལུ་SP+ཟེར་མི་ཏེ་3000ལྷགཔ་ཅིག་སྣུམ་འཁོར་ཝེན་ཅིག་ནང་ལུ་འབག་སྟེ་ཡོདཔ་སྦེ་མཐོང་ནུག། ཁྲིམས་སྲུང་འགག་སྡེ་དང་འཁྲིལཝ་ད་སྨྱོ་རྫས་ཚུ་ཡང་ཏེ་ཕད་ཙི་དཀརཔོ་ཅིག་ནང་ལུ་བསྡམས་ཞིནམ་ལས་གདོང་ཁ་གི་འགྲུལ་པ་སྡོད་སའི་གི་ཏེ་སྡོད་ཁྲི་འོག་ལུ་ཡིབ་སྟེ་འབག་འོང་ནུག་ཟེར་བཤད་ཅི། ཏེ་དེ་དང་གཅིག་ཁར་ཁྲིམས་སྲུང་འགག་པ་གིས་ཕོ་སྐྱེས་དེ་དང་གཅིག་ཁར་ལཱ་ངན་འབད་མི་ཆ་རོགས་ཚུ་འཚོལ་བའི་བསྒང་ར་འདུག། བཀྲ་ཤིས་གཡང་རྩེ་སྟོད་མཚོ་རྒེད་འོག་ནང་ལུ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་མེད་པར་ཏེ་ལོ་གཉིས་དེ་ཅིག་ལང་དོ་ཡོདཔ་ཨིན་མས། དེ་གིས་སྦེ་གཡུས་ཁ་ལས་ཕར་སོ་ནམ་གྱི་ལཱ་འབད་མི་ཚུ་གིས་མ་དོ་བར་ཏེ་རྒེད་འོག་ནང་ལུ་སོ་ནམ་དང་འབྲེལ་བའི་གི་གོང་འཕེལ་གྱི་འཆར་གཞི་བརྩམ་ནི་ནང་ལུ་ཡང་ཐོ་ཕོག་སྟེ་སྦེ་འདུག། ཏེ་ད་རེས་ཏེ་དང་ཞག་ཁམས་ཅིག་ཁར་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་གྱིས་ཏེ་འཕྲལ་འཕྲལ་ར་ལྟ་རྟོག་འབད་དོ་ཡོད་རུང་མི་ཚུ་གིས་སླབ་མི་ནང་ལུ་དེ་སྦེ་འབད་རུང་ཏེ་ཁོང་ལུ་སྟབས་མ་བདེཝ་འདི་ཐོན་ཐོན་ས་ར་སྡོདཔ་མས་ཟེར་བཤད་ཅི། ད་རེས་ནངས་པ་སྟོད་མཚོ་རྒེད་འོག་གི་མི་སེར་སོ་ནམ་གྱི་ལཱ་འབད་མི་ཚུ་ཞིང་ཁར་ལུད་ཚུ་བཀལ་བའི་བསྒང་ར་ཡོདཔ་ད་ཁོང་ཆ་ཁྱབ་ཀྱིས་བྱ་ལ་དང་གེ་ཛ་དེ་ལས་ཚོད་བསྲེ་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ཁོང་གིས་ཐོན་ཤུགས་ཡར་དྲག་གཏང་ནིའི་དོན་ལུ་ལཱ་ཚུ་ག་དེམ་ཅིག་རྩ་འགེངས་ཏེ་འབད་རུང་སོ་ནམ་རྒྱ་སྐྱེད་འགོ་དཔོན་མེད་པའི་སྒང་ལས་དུས་ཚོད་ཁར་ལུ་སོ་ནམ་དང་འབྲེལ་བའི་ཞབས་ཏོག་ཚུ་ཐོབ་མི་ཚུགས་པས་ཟེར་བཤད་ཅི། སྟོད་མཚོ་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་འདི་སྤྱི་ལོ་2021གི་ལོ་ཕྱེད་ཀ་དེ་ཅིག་ལས་དམིགས་བསལ་གྱི་ངལ་གསོ་ནང་ཡར་སོཔ་ཨིན་མས། སོ་ནམ་རྒྱ་སྐྱེད་འགོ་དཔོན་མེད་པའི་སྒང་ལས་ཚོད་བསྲེ་གི་སོན་དང་འབུབ་ཀྱི་སྨན་ཚུ་དུས་ཚོད་ཁར་ཐོབ་མི་ཚུགས་པས། དེ་བཟུམ་སྦེ་སོ་ནམ་དང་འབྲེལ་བའི་སྟབས་མ་བདེཝ་ཅིག་ཐོན་རུང་གཞན་མི་རྒེད་འོག་ནང་ཞབས་ཏོག་ལེན་པར་ལྷོད་མི་ཚུགས་པས། ང་བཅས་ཀེ་བ་བརྐོ་ཚར་བའི་ཤུལ་སོ་ནམ་རྒྱ་སྐྱེད་འགོ་དཔོན་ལས་རྒྱབ་སྐྱོར་ལེན་དོ། དེ་ཡང་ཀེ་བ་ཚུ་ག་ཏེ་བཙོང་ནི་ཨིན་ན་དང་གོང་ཚད་ཚུ་གི་ཐད་ཁར་གནས་ཚུལ་ཚུ་ཧ་གོ་ཚུགས་པས། ཨིན་རུང་སོ་ནམ་རྒྱ་སྐྱེད་འགོ་དཔོན་མེད་པའི་སྒང་ལས་ལམ་སྟོན་དང་བསླབ་བྱ་བྱིན་མི་མེད་པའི་དཀའ་ངལ་འདུག། རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་ཡོད་པའི་སྐབས་ལྕངམ་ཚུ་ལངམ་སྦེ་ཐོབ་ཚུགས། ད་རུང་འགོ་དཔོན་འདི་གིས་གཡུས་ཁ་ལས་ཕར་འཕྲལ་འཕྲལ་ར་ང་བཅས་རའི་ལོ་ཐོག་ཚུ་ལྟ་རྟོག་འབད་བར་འོང་ནི་ཡོད་རུང་ད་རེས་འབད་བའི་སྒང་ལས་ཞབས་ཏོག་འདི་ཚུ་ཐོབ་མི་ཚུགས་པས། ཏེ་སྟོད་མཚོ་རྒཔོ་གིས་སླབ་མིའི་ནང་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་མེད་པའི་སྒང་ལས་སོ་ནམ་དང་འབྲེལ་བའི་འཆར་གཞི་གི་ལཱ་ཚུ་ནང་ཐོ་ཕོགཔ་མས་ཟེར་བཤད་ཅི། ཏེ་ལོ་ལྔ་ཚུན་ཚོད་ཏེ་ང་བཅས་འཆར་གཞི་གི་ལཱ་འདི་ཏེ་འབད་ནི་གི་འགན་ཁུར་འདི་ང་བཅས་ལུ་ཨིན་མས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ད་སོ་ནམ་རྒྱ་སྐྱེད་པ་མེད་པའི་སྒང་ལས་ཏེ་ད་ང་བཅས་ར་ཚོདམ་ནང་ལུ་འབད་བ་ཅིན་ཏེ་ཚོད་ཏོག་ཅིག་མ་ཚངམ་བཟུམ་སྦེ་ཏེ་ཨ་ནི་བཟུམ་གྱི་གནས་སྟངས་ལུ་ཏེ་ཐུག་སྟེ་ཡོད་ཟེར་ཞུ་ནི་ལགས། ད་ང་བཅས་མི་སེར་ལུ་ཏེ་ཞབས་ཏོག་སྤྲོད་ནི་འབད་རུང་འདྲ། ཏེ་སྤྱིར་བཏང་སོ་ནམ་དང་འབྲེལ་བའི་གི་སྲིད་བྱུས་དང་ལཱ་ག་ཅི་ར་འབད་དེ་འབད་རུང་ཏེ་ཐོ་འདི་ཕོག་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་རྫོང་ཁག་སོ་ནམ་འགོ་དཔོན་ངོ་ཚབ་ཀྱིས་སླབ་མིའི་ནང་སྟོད་མཚོ་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་འདི་དམིགས་བསལ་གྱི་ངལ་གསོ་ནང་འགྱོ་བའི་ཤུལ་རྒེད་འོག་ནང་སོ་ནམ་དང་འབྲེལ་བའི་ལཱ་ཚུ་ཉེ་འདབས་ལུ་ཡོད་མི་ཁམས་དྭངས་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་གྱིས་ལྟ་རྟོག་འབད་དོ་ཟེར་ཨིན་མས། ཨིན་རུང་འགོ་དཔོན་འདི་ངལ་གསོ་ལས་མགྱོགས་སུ་ཅིག་སྦེ་ལོག་ལྷོད་པའི་རེ་བ་ཡོད་ཟེར་བཤད་ཅི། དེ་དང་གཅིག་ཁར་བཀྲ་ཤིས་སྒང་ལུ་ཡང་རྒེད་འོག་དག་པ་ཅིག་ནང་སོ་ནམ་རྒྱ་སྐྱེད་འགོ་དཔོན་མེདཔ་ལས་འཕྲལ་ཁམས་ཅིག་ཁར་སོ་ནམ་ལས་ཁུངས་ཀྱིས་སོ་ནམ་རྒྱ་སྐྱེད་འགོ་དཔོན་མེད་མི་རྒེད་འོག་ཚུ་ཐོ་བཀོད་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ཚུ་ནང་ལུ་གློག་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། དེ་ལས་གནངས་ཚེ་དང་གཞེས་ཚེ་ཏེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4པའི་ཚེས་8་གཉིས་ཡོད་པའི་གི་ཏེ་ཞུནམ་ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རབ་གནས་འབད་ནི་དང་སྦྱིན་སྲེག་ཕུལ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཏེ་ཁྱིམ་ལཱ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་གཤིན་པོའི་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4པའི་ཚེས་9་ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི་ཏེ་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་རྟེན་འབྲེལ་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་བཏུབ་པས། ཏེ་ཨིན་རུང་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚརཝ་ཨིན། ལས་རིམ་འདི་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མིའི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་549ཞིང་ཨང་GSR981དང་ཁྲམ་ཨང་551ཞིང་ཨང་GSR983 དེ་ལས་ཁྲམ་ཨང་55ཀླད་ཀོར་ཞིང་ཨང་GSR179 ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་5.50 འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲུན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་6པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་4པའི་སྤྱི་དོན་ཁང་ནང་ལུ་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡིག་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386དང་17363714 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཟོར་ལས་ཏཱ་ལ་བཱས་ཏི་ཚུན་གྱི་གློག་ཐག་KV33 འབད་མི་དང་གོ་ལན་ཏི་གཙང་ཆུའི་ས་ཁོངས་ནང་ཊ་ཝར་བཞི་གསར་སྒྲུབ་འབད་ཡོད་མི་འདི་སྤྱི་ཟླ་5པའི་སྤྱི་ཚེས་29ལས་གློག་ནུས་བླུགས་བཞག་ནི་ཟེར་མས། དེ་འབདཝ་ལས་དེའི་ཉེ་འདབས་ལས་ཕར་སྡོད་མི་བསམ་གྲུབ་ཆོས་གླིང་དང་ཇོ་མོ་གཙང་ཁ་དྲུང་ཁག་འོག་གི་མི་སེར་ཚུ་གིས་རང་དང་རང་སོའི་སྒོ་ནོར་སེམས་ཅན་ཚུ་གོང་འཁོད་ས་གནས་ཚུ་ནང་འགྱོ་ནི་ལས་འཛེམ་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མེད་པ་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩི་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་ཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ཇར་གྱི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་རྒྱུག་སྟེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མེད་པ་ཟེར་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་4པ་ས་ག་ཟླ་བའི་ཚེས་10 དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་མ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་2773254 དང་27639015 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་སྒྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་སྒྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་4པའི་གི་ཚེས་9ལས་11ཚུན་སྒྲོལ་མ་གཡུལ་བཟློག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་ཆོས་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797དང་17573807 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་བྱེ་ནག་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་དེ་རང་ཟླ་4པའི་ཚེས་8དང་9 སྤྱི་ཟླ་5པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བལྟ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་2 ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021 དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མེན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233ཀླད་ཀོར་787དང་33ཀླད་ཀོར་788 ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་549 ཞིང་ཨང་ GSR981 དང་ཁྲམ་ཨང་ 551 ཞིང་ཨང་ GSR983 དེ་ལས་ཁྲམ་ཨང་ 55 ཀླད་ཀོར་ཞིང་ཨང་ GSR179 ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་ 5.50 འབད་མི་དེ་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲུན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་དྲུག་པའི་སྤྱི་ཚེས་9 གི་དྲོ་པ་ཆུ་ཚོད་10 ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9 ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་ 17783386 དང་ 17363714 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཟོར་ལས་ཏཱ་ལ་བཱས་ཏི་ཚུན་གྱི་གློག་ཐག་ KV33 འབད་མི་དང་གོ་ལན་ཏི་གཙང་ཆུའི་ས་ཁོངས་ནང་ཊ་ཝར་བཞི་གསར་སྒྲུབ་འབད་ཡོད་མི་དེ་སྤྱི་ཟླ་ལྔ་པའི་སྤྱི་ཚེས་29 ལས་གློག་ནི་བླུག་བཞག་ནི་ཟེར་མས། དེ་འབདཝ་ལས་དེའི་ཉེ་འདབས་ལས་ཕར་སྡོད་མི་བསམ་གྲུབ་ཆོས་གླིང་དང་ཇོ་མོ་གཙང་ཁ་དྲུང་ཁག་འོག་གི་མི་སེར་ཚུ་གིས་རང་དང་རང་སོའི་སྒོ་ནོར་སེམས་ཅན་ཚུ་གོང་ཁེ་ས་གནས་ཚུ་ནང་འགྱོ་ནི་ལས་འཛེམ་གནང་ཟེར་མས། ག་དེ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མེད་པ་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་ཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ཇར་གྱི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་འགྱུར་ཏེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མེད་པ་ཟེར་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་བཞི་པ་ས་ག་ཟླ་བའི་ཚེས་10 དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100 ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་མ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་ 17731254 དང་ 17639015 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7 ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5 ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་བཞི་པའི་གི་ཚེས་9 ལས་11 ཚུན་སྒྲོལ་མ་གཡུལ་བཟློག་དང་ཚེས་10 ལུ་སྒྲོལ་མའི་བཀའ་དབང་ཚེས་12 དང་13 ལུ་ཤེར་སྙིང་བདུད་བཟློག་ཚེས་14 ལུ་དཔལ་ལྡན་ལྷ་མོའི་བག་ཆོས་ཚེས་15 ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་ 77762797 དང་ 17573807 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་སྦྱེད་ནག་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་དེ་རང་ཟླ་བཞི་པའི་ཚེས་8དང་9་སྤྱི་ཟླ་ལྔ་པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ང་དང་ངེ་གི་ཆ་རོགས་ཚུ་མགར་ས་ལུ་སྡོད་པའི་ཚེ་ཞབས་དྲུང་རིན་པོ་ཆེ་བཞུགས་པའི་གནས་པའི་ཁྱིམ་དང་མགར་ས་རྫོང་ནང་དང་ཕུ་ཆུ་འོག་པའི་སྲང་ལམ་ཚུ་ད་ལྟོའི་བར་ན་ཡང་ཡོད་མི་འདི་བལྟ་ཡི། ད་རུང་ས་གནས་ནང་གི་མི་རྒན་ཤོས་ཚུ་ལུ་དྲི་ཞིནམ་ལས་མགར་ས་རྫོང་གི་ཆགས་རབས་ཚུ་ལེགས་ཤོམ་སྦེ་ཧ་གོ་ཚུགསཔ་མ་ཚད་རྫོང་ཁག་འདི་གི་རྒྱ་ཚད་འདི་སྦོམ་ཤོས་ཅིག་དང་མི་རློབས་འདི་ཉུང་ཤོས་ཅིག་ཨིནམ་ང་གིས་ཤེས་ཚུགས་ཅི། དེ་ལས་ནངས་པ་བཟུམ་ཅིག་ལས་མགར་ས་ལས་ལ་ཡ་ཁ་ཐུག་ལུ་འགྲོ་འགྲུལ་འབད་དེ་ཉིནམ་གཉིས་ཀྱི་ཤུལ་ལས་ལ་ཡ་ལུ་ལྷོད་དེ་ལ་ཡ་གི་གཡུས་ཚན་ཚུ་བཤལ་ཏེ་ཁོང་གི་ལམ་སྲོལ་མ་འདྲཝ་ཚུ་མཐོང་ཚུགས་ཅི། ང་ལ་ཡ་གི་གཡུས་ཚུ་བཤལ་ཏེ་སྦེ་དེ་ཁའི་ལམ་སྲོལ་དང་མི་ཚུ་གི་འཚོ་བའི་གནས་སྟངས་ལེགས་ཤོམ་སྦེ་ར་ཤེས་ཚུགས་པའི་མཐའ་མ་ད་རིས་ང་ལ་ཡ་ཁ་ཐུག་ལས་ཚ་རི་རྒྱ་ཐང་ལུ་ལམ་འགྱོ་ནི་སྦེ་ཨིན། མོ་གི་མིང་ཨམ་འཕྲིན་ལས་སྒྲོལ་མ་ཟེར་སླབ་མས། ང་ལ་ཡ་ལུ་སྡོད་པའི་སྐབས་ངེ་གི་གནསཔོ། ཁོ་གི་མིང་ཨཔ་ཀུན་ལེགས་རྡོ་རྗེ་ཟེར་ནི་དང་ཨམ་འཕྲིན་ལས་སྒྲོལ་མའི་རྨགཔ་ཨིན། ང་ལམ་འགྲུལ་འབད་བའི་སྐབས་ཁོ་ངེ་གི་ལམ་སྟོན་པ་སྦེ་ཚ་རི་རྒྱ་ཐང་ཚུན་ཚོད་འཁྱིད་ནི་ཨིན། བྱོན་ཤིག་ཨ་པ་ལགས། ལགས་སོ། ཅིག་ང་བདའ་གེ་ལགས། དེ་ས་ལེགས་ཤོམ་སྦེ་བྱོན་ཤིག་ལགས། ལགས་སོ་ཨ་མ། བློ་ཕམ་དང་བཅས་ཀྱི་བཏུབ་ག། ལགས་སོ་ལགས་སོ་ལགས། ལེགས་ཤོམ་སྦེ་བྱོན་ཤིག། ལགས་སོ། ཏེ་ཕར་ཁ་ཐུག་ཅིག་འགྱོ་ནཱ་སྐོར་རྐྱབ་ལགས། ལགས་སོ་ལགས་སོ། བཏུབ་ཨ་མ་བཏུབ། ང་ལ་ཡ་ལས་ཚ་རི་རྒྱ་ཐང་ཁ་ཐུག་ལུ་འགྱོཝ་ད་ཆུ་དང་སྒང་སྦོམ་ལེ་ཤ་ཅིག་བརྒལ་དགོཔ་ཡོད་ཟེར་སླབ་མས། ལ་ཡ་གི་གཡུས་འདི་རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་4200དེ་ཅིག་གི་ས་ཁར་ཆགས་ཏེ་འདུག། ང་བཅས་ཀྱིས་ལམ་འགྲུལ་འབད་སའི་ས་གོ་གི་མཐོ་ཚད་འདི་དེ་བ་ཡང་མཐོ་སྦེ་འགྱོ་དགོཔ་འབདཝ་ལས་སེམས་ཁར་ཚ་གྱང་སྦོམ་ཤོས་ར་ལ་ཐོག་ཁ་ལས་ཕར་འགྱོཝ་ད་ལཱ་ཁག་བཏང་ནི་འདི་ཨིན། ཨིན་རུང་ས་ཆ་འདི་ཁ་ལས་ཕར་འགྱོ་བའི་སྐབས་ཆུ་ཚུ་ག་ནི་བ་བསིལ་བའི་ཁར་གཙང་ཏོག་ཏོ་སྦེ་མཐོངམ་མ་ཚད་སྔོ་སྨན་གྱི་རིགས་ཚུ་ཡང་ལེ་ཤ་མཐོང་ནི་འདུག། ཏེ་ས་གནས་འབད་བ་ཅིན་སྤུ་སྤུ་ཟེར་ས་ལུ་ལྷོད་དེ་ཡོད་ལགས། ཏེ་ཨ་ནཱ་ལས་ཡར་འགྱོཝ་ད་ལུ་ལམ་དང་རི་ཐམས་ཅད་མེ་ཏོག་ཚུ་གིས་གང་སྟེ་གི་སྦེ་འདུག་ས་ལགས། ཏེ་དེ་ཡང་ཧེམ་དཀརཔོ་སེརཔོ་ཏེ་རྣམ་པ་སྣ་ཚོགས་སྦེ་ཤར་ཏེ་འདུག་ལགས། ཏེ་ས་རིམ་ཅིག་ཁ་ལུ་འབད་བ་ཅིན། ཏེ་ནཱ་ལས་ཡར་འགྱོཝ་ད་ལུ་ཅིག་འདི་ཨ་ནི་མས་ལགས། ཨུབ་ཅུ་ཟེར་སླབ་མས་ལགས། ཨ་ནི་མིང་འདི་ལགས། ཏེ་ཨ་ནི་འདི་ང་བཅས་ཀྱིས་ག་ཅི་འབད་འོང་ཟེར་བ་ཅིན་ཨ་ནི་ལས་ཨ་ནི་སྦེ་འཇིབ་འཇིབ་ནི་མས་ལགས། ཏེ་ཆརཔ་རྐྱབ་པ་ཅིན་ཨ་ནི་སྦྲང་རྩི་བཟུམ་སྦེ་ལྟེམ་ལྟེམ་གང་སྟེ་སྦེ་ལོ་རྒྱུས་འདུག་ལགས། ཨ་ནི་མེ་ཏོག་ནང་ན་ལུ་ལགས། ད་ཆརཔ་མ་རྐྱབ་ནི་འདི་གིས་གནམ་མེད་ས་མེད་ཅིག་མིན་འདུག་ལགས། ད་ཨ་ནི་བཟུམ་སྦེ་ད་རུང་ཏེ་མར་ཁ་ཚུ་འགྱོ་བ་ཅིན་ཏེ་ང་ག་ཏེ་ཤེས་ད་འདི་འབད་ས་ཅིག་བཞུགས་བཞུགས་ས་ཡོད་ལགས། ང་བཅས་ར་གི་ཏེ་སྨན་ལྗོངས་འབྲུག་གི་རྒྱལ་ཁབ་འདི་ཏེ་ག་ར་ང་ངོ་ཤེསཔ་འདྲཝ་ཅིག་འབད་བ་ཅིན་ག་ཏེ་འགྱོ་སྟེ་འབད་ས་ཅིག་རུང་ཏེ་རང་ཕོ་སྟོངམ་སྦེ་ལུས་ཏེ་འདི་ཏེ་ཤི་ནི་གི་ཉེན་ཁ་མི་མཐོང་པས་ཟེར་ཞུ་ནི་ལགས། ཏེ་ཨ་ནཱ་ལས་ཡར་འགྱོ་བ་ཅིན་རང་ཚེམ་རེ་མེད། ངོ་འདི་ཤེས་དགོ་པས་ལགས་རང་གིས་ལགས། ཨ་ནི་འདི་ལགས་ལ་ཁའི་སྒོགཔ་ཟེར་ཨ་ནི། མར་རབ་ཏུ་འདི་བཟའ་མི་བཏུབ་པས། ཨ་ནི་ལྟོ་སྦེ་ལགས། ཨ་ནི་སྒོགཔ་ཅོག་ར་འཐདཔ་སྦེ་ལགས། ཨ་ནི་དྲིམ་འདི་ཚུ་ཡང་ད་ཨ་ནི་སྦེ་ཕུ་སྦེ་དྲིམ་གནང་པ་ཅིན་ཨ་ནི་སྒོགཔ་གི་དྲིམ་འོང་ནི་འདུག་ལགས། ཨ་ནཱ་ལགས་ཅིག་ཨ་ནི་མེ་ཏོག་ལགས། ང་བཅས་ཀྱི་སྒོགཔ་གི་མེ་ཏོག་ཅོག་ར་འཐདཔ་སྦེ་ལགས། ཨ་ནཱ་ལགས་གཟིགས་ཤིག་ལགས། ཨ་ནི་ནང་ན་འདི་མེ་ཏོག་ཨ་ནི་ཨ་ཙི་ཙི་སོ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 ་ཙམ་ཅིག་སྦེ་འདུག་ལགས། མ་པ་བཟོ་རྣམ་འདི་ང་བཅས་ཀྱི་སྒོགཔ་གི་མེ་ཏོག་ཅོག་ར་འཐདཔ་སྦེ་ལགས། ཨ་ནི་སྦེ་ལགས། ཏེ་ཨ་ནི་འདི་ང་བཅས་ར་གི་ནང་པའི་གི་སྨན་བཟོ་ནི་གི་ཅིག་ཨིན་མས་ལགས། ཨ་ནི་ལགས། ནཱ་ཁོང་གིས་གཡུས་ཁ་གི་མི་འདི་ཚུ་གིས་འབད་བ་ཅིན་གཡག་སྒོ་སྒོ་ཟེར་སླབ་མས་ལགས། ཏེ་ནང་པའི་གི་ཏེ་རོགས་ཏེ་ནང་པའི་གི་ཁ་ཐུག་ལས་འབད་བ་ཅིན་མིང་ག་ཅི་ཨིན་ན་མི་ཤེས་པས་ལགས། ད་ལྟོ་ཨ་ནི་འདི་སྨན་སྦེ་ཏེ་ལག་ལེན་འཐབ་པའི་གི་ལོ་རྒྱུས་ཅིག་ཨིན་མས་ལགས། ཨ་ནི་འདི་ལགས། ད་ལྟོ་ཏེ་ཆུང་ཀུ་སྦེ་མཐོངམ་མས་པ་ལགས། ཨ་ནི་འདི་ལགས། ད་ལམ་ད་སྦོམ་སྦེ་ཡོད་པ་ཅིན་ང་སྟོན་གེ་མས་ལགས། ཨ་ནི་འདི་ད་ཆུང་ཀུ་སྦེ་འདུག་ལགས། སྦོམ་ཨ་ནི་སྦེ་ཏེ་ཀི་བ་བཟུམ་སྦེ་ར་ཐལ་བའི་གི་ལོ་རྒྱུས་སླབ་མས་ལགས་ཁོང་གིས་ལགས། ལམ་འདི་ཁ་ལས་ཕར་འགྱོཝ་ད་ཁ་ཡར་འཛེག་མ་དགོ་པར་ཆུའི་མཐའམ་བདའ་སྟེ་ར་ཡོདཔ་ལས་ལམ་བདེ་ཏོག་ཏོ་སྦེ་ཡོད་པའི་གུ་གནམ་བྱཱར་འབད་ནི་འདི་གིས་མཐའ་འཁོར་ཚུ་ཡང་ཧོ་ལྡེམ་ལྡེམ་སྦེ་ག་ནི་བ་མཛེས་པས། ད་ང་ད་ལྟོ་བ་ཇི་ཟམ་པ་ཟེར་ས་ལུ་ལྷོད་དེ་ཡོད་པས་ལགས། ཏེ་ས་གནས་འདི་ཁ་ལུ་ལྷོད་དེ་བལྟཝ་ད་ལུ་ངེའི་རྒྱབ་ཁ་ལུ་བལྟ་བ་ཅིན་ཏེ་གངས་ཅན་སྟག་ཟེར་མི་འདི་གནམ་མེད་ས་མེད་གཟི་བརྗིད་དང་ལྡནམ་སྦེ་ཏེ་མཐོང་ནི་འདུག་ཟེར་ཞུ་ནི་ལགས། ལ་ཡ་གི་མི་ཚུ་གིས་གངས་འདི་ལུ་གུས་ཞབས་དང་བཅསཔ་སྦེ་བཞགཔ་ཨིན་མས། ཁོང་ཚུ་གིས་འབད་བ་ཅིན་སེམས་ཅན་སྟག་འདི་ལོ་རེ་བཞིན་དུ་གངས་ཆེན་འདི་མཇལ་བར་འོང་དོ་ཡོདཔ་སྦེ་སླབ་མས། ལོ་རེ་ཚར་རེ་མཇལ་འོངམ་ད་ཁོ་འགྱོ་ས་ལམ་ཁར་སེམས་ཅན་ཡོད་པ་ཅིན་ཏེ་ནི་ཐུག་དགོ་ད་ཏེ་རོགས་ནཱ་ཤེས་ཏེ་གི་ཡར་འགྱོ་མར་འགྱོ་ཨ་ནི་སྡོད་ནི་མེད་ལགས། ཡར་ཨིནམ་ཅིག་ཏེ་ཅིག་ཡར་གངས་ཆེན་སྟག་མཇལ། གངས་ཆེན་སྟག་སྡོད། གངས་ཆེན་སྟག་ལས་ཨ་ནི་གངས་ཆེན་སྟག་མཇལ་ཚརཝ་ཅིག་ཏེ་མར་ལོག་ཡར་ཡོད་ལགས་དགོན་སྒར་ས་ལུ། ང་བཅས་རའི་རྒྱལ་ཁབ་ནང་ལྟ་བཤལཔ་ཚུ་གིས་ས་ཁ་མཐོ་ས་ལས་ཕར་ལམ་འགྲུལ་འབད་དེ་འགྱོ་སའི་ལམ་གཙོ་བོ་ཅིག་ཨིན། དེ་ཡང་སྤ་རོ་འབྲུག་རྒྱལ་རྫོང་ལས་འཛུལ་ཏེ་མགར་ས་ལས་ཐོན་ནི་དང་ལ་ལུ་གིས་སེ་ཕུ་ལས་ཐོན་འགྱོ་བའི་ཁར་ལམ་རིང་ཤོས་ར་བུམ་ཐང་དུར་ཁ་ཐུག་ལུ་ཐོན་འགྱོ་བའི་སྐབས་ཨིན་མས། ལྟ་བཤལཔ་ཚུ་ལ་ཤན་རྐྱབ་སྟེ་འགྱོ་ནི་གི་དོན་ལུ་བྱ་སྟབས་བདེ་ཏོག་ཏོ་དང་ས་གནས་དགའ་ཤོས་ཚུ་གི་གྲངས་སུ་ཚུད་དེ་ཡོདཔ་ཨིན། ཨིན་རུང་རྒྱལ་ཁབ་ནང་ལམ་འགྱོ་ནི་གི་ས་ཆ་ཚུ་གི་གྲས་ལས་ལཱ་ཁག་ཤོས་ཅིག་ཨིན། ད་འབདན་ནཱ་གངས་ཆེན་སྟག་གི་ཏེ་རྩ་བ་ར་ལྷོད་ཅི་མས་ལགས། ད་ཅི་མཇལ་མི་འདི་གངས་ཆེན་སྟག་འདི་ཨ་ནཱ་བར་ན་ལུ་ལ་ཆེན་སྦོམ་ཅིག་འདུག་ལགས། ཏེ་ཕར་ལས་སྦེ་བལྟ་ཡི་ལགས། ད་ཅི་འདི་ཏེ་ནཱ་སྦོ་ལོགས་ཁར་མཇལ་བལྟ་བའི་སྒང་ལས་གནམ་མེད་ས་མེད་གཟི་བརྗིད་ཆེ་ཏོག་ཏོ་སྦེ་མཐོང་ནི་འདུག་ས་ལགས། ཨ་ནི་ད་ལྟོ་འབད་བ་ཅིན་ས་བོན་ལས་བཀབ་སྦེ་ཡར་ག་དེམ་ཅིག་རིངམ་ཨིན་ན་འདི་ང་བཅས་ཀྱིས་ཏེ་ཧིང་སངས་ས་སྦེ་འདི་མཇལ་མི་ཚུགས་པས། ཨིན་ནི་འབད་ས་ཅིག་རུང་ཏེ་ཁཝ་འདི་ག་དེ་སྦེ་ཆགས་ཏེ་ཡོདཔ་ཨིན་ན་གནམ་བྱཱར་ཨ་ནེམ་ཅིག་ལུ་ཧིང་སངས་ས་སྦེ་ལགས། དེ་གི་ཐོག་ཁ་ལུ་གནམ་མེད་ས་མེད་སྦོ་ལོགས་ཁར་མཇལཝ་ད་འདི་ཧིང་ཁར་རླུང་མ་འཁྱིལ་སི་སི་སྦེ་འབད་ར་མི་ཚུགས་པས་ལགས། ཡར་ཕར་ཁ་ཐུག་བརྒལ་འགྱོ་མི་འདི་ང་བཅས་ཐིམ་ཕུག་ཟམ་པ་ཟེར་ཨ་ནི་རྐང་ཟམ་ཆུང་ཀུ་ཅིག་བཙུགས་ཏེ་འདུག་ལགས། འབྲུག་རྒྱལ་ཁབ་འདི་ཧི་མ་ལ་ཡའི་གངས་ལྗོངས་ནང་ཆགས་ཏེ་ཡོདཔ་ལས་ང་བཅས་རའི་རྒྱལ་ཁབ་ནང་གངས་རི་སྦོམ་མཐོ་ཚད་མི་ཊར་7000ལྷགཔ་སྦེ་ཡོད་མི་18དེ་ཅིག་ཡོདཔ་ཨིན། གངས་ཆེན་སྟག་གི་མཐོ་ཚད་འདི་ཡང་མི་ཊར་7000དེ་ཅིག་ཡོདཔ་ལས་གངས་རི་འདི་སྦོམ་ཤོས་ཚུ་གི་གྲས་ཁར་ཨིན། ཕྱི་ལྟ་བཤལཔ་ཚུ་གི་དོན་ལུ་མིང་གཏམ་ཅན་ཅིག་འབད་རུང་ཨ་ནི་གངས་ཆེན་ཚུ་གི་ཐོག་ཁར་འཛེག་ནི་ལུ་ཉེན་ཁ་སྦོམ་ཡོདཔ་མ་ཚད་ལཱ་ཁག་ཡོདཔ་སྦེ་བརྩིཝ་ཨིན། ལ་ཡ་ལས་ཆུ་ཚོད་6དེ་ཅིག་རྟ་དང་གཅིག་ཁར་ལམ་འགྲུལ་འབད་དེ་འོངམ་ད་གངས་ཆེན་སྟག་གི་རྩ་བར་ཞག་གཅིག་ཉལ་དགོ་པས། ས་ཆ་འདི་གི་མིང་གླིང་མེ་ཐང་ཟེར་སླབ་མས། ཤུག་པ་ཤིང་དང་དུང་ཤིང་སྐྱེ་སའི་ས་གོ་འདི་གླིང་མེ་ཐང་ལས་འཛོམས་མས། ས་གནས་འདི་བརྒལ་འགྱོ་བའི་སྒང་ལས་ལ་སྦོམ་གྱི་སྔོ་ཤིང་དང་མེ་ཏོག་རྐྱངམ་ཅིག་མཐོང་ཚུགས་པས། ལ་ནོར་འཚོ་སྟེ་སྡོད་མི་ལ་ཡབ་ཚུ་གི་རྟ་ཚུ་ཡང་ཨ་ནི་གླིང་སྨད་ཐང་ནང་བཏང་བཞག་དོ་ཡོདཔ་མས། གནམ་དགུན་གྱི་དུས་ལུ་འབད་བ་ཅིན་ལ་ཡབ་ཚུ་གིས་ལ་ནོར་ཚུ་ལ་ཁ་མཐོ་ས་ལས་བཏོན་ཏེ་ཨ་ནཱ་བཞག་དོ་ཡོདཔ་མས། ད་རིས་འབདཝ་ད་ལ་ཡ་ལས་ཚ་རི་བྱ་ཐང་ཁ་ཐུག་ལུ་ལམ་འགྲུལ་འབད་ནི་གི་ཉིནམ་གཉིས་པ་ཨིན། ད་རིས་ཀྱི་ལམ་འདི་གླིང་སྨད་ཐང་ལས་འགོ་བཙུགསཔ་ཅིག་ར་གྱེན་འཛེག་དགོ་པས། དུས་ཡུན་ཆུ་ཚོད་གཅིག་དེ་ཅིག་ལམ་འགྱོ་བའི་ཤུལ་ལས་གངས་ཅན་ལྟག་གི་རྩ་བར་ལྷོད་དོ་ཡོདཔ་ད་དང་ཕུ་ཁྱེགས་རྐྱབ་པའི་ཤུལ་ཚུ་ཡང་མཐོངམ་ལས་ད་རེས་མཐོང་ནི་མེད་པར་འགྱོ་མི་འདི་འཛམ་གླིང་ནང་ཚ་དྲོད་ཡར་འཕར་འགྱོ་ལས་བརྟེན་ཏེ་ཨིན་མས་ཟེར་མནོཝ་མས། ཨ་ལོ་ཝའི། ཤི་དོ་སྨ་རེ། ཨ་ནི་ས་ཆ་གི་མིང་ཤིང་ལྕགས་ཟེར་སླབ་མས། སྐུ་བཟང་པ་མ། ང་བཅས་འགྱོ་སའི་ལམ་ཁར་ལ་ནོར་བརྒྱང་ས་འགོ་དང་པ་འདི་འདི་ཁར་ཆདཔ་མས། ལེགས་ཤོམ་སྦེ་ར་བཞུགས་ག། རོ་ཁྱི་འདི་མས་རོ་ཁྱི། ཁྱི། རྟ་བཞག་གེ། ཁྱེད་རང་གི། ལ་ཁ་སྡོད་མི་ཚུ་མང་ཤོས་ར་ལ་ནོར་དང་གཅིག་ཁར་གནམ་བྱཱར་གྱི་དུས་ལུ་བཟའ་ཚང་སྦེ་ར་གཅིག་ཁར་སྡོད་དེ་འདུག། ཡ། ཨ་ནི་སྦེ་ལགས་རོ། དགའ་ཏོག་ཏོ་སྦེ་སྡོད་ནི་མས་ལགས། ཏེ་ཆབ་བཟའ་ནི་མིན་ནུག་སྨོ་ལགས། ཆབ་བཟའ་ནི་མིན་ནུག། ཨ་ཙི་ལྗིད་འོང་བར་དྲག་ཡོད་མས་ལགས། ལྗིད། ལྗིད་འདི་ཡོད་ལགས། གནམ་འབོ་བ་འདི་གནམ་ས། རྟ་གཅིག་གིས་འབག་ཐེག་ག། གནམ་འབོ་བ་ང་བཅས་རྟ་གཉིས་ལགས། རྟ་གཉིས་དགོ་པ་ནི། འོ་ལགས། ང་བཅས་རའི་རྒྱལ་ཁབ་ནང་ད་ལྟོའི་བར་ན་ཡང་ཇ་ཟེར་མི་གི་མགུར་འདི་ལག་ལེན་འཐབ་སྟེ་ཡོདཔ་ལས་ལམ་སྲོལ་དང་མཐུན་པའི་ཁར་མགུར་གྱི་ཚེ་ཡང་ཡུན་རིངམོ་སྦེ་ཐུབ་པའི་ལོ་རྒྱུས་འདུག། ཏེ་ལ་དྭགས་ཀྱི་ས་གནས་ནང་སྡོད་མི་ཚུ་གིས་ཡང་འབྲུག་ལུ་བཟུམ་སྦེ་ཧེ་མ་ལག་ལེན་འཐབ་སྟེ་ཡོདཔ་ཨིན་རུང་ད་རེས་ནངས་པ་མི་ཚུ་གིས་མགུར་ཚུ་ལག་ལེན་མ་འཐབ་ལས་དེ་བཟུམ་གྱི་སྲོལ་འདི་ཡལ་འགྱོཝ་ཨིན་མས། ཏེ་ང་བཅས་རའི་རྒྱལ་ཁབ་ནང་ཡང་ཇ་ལག་ལེན་མ་འཐབ་པར་འབག་ནི་ལུ་ཇ་ཧིང་བཏགས་ཏེ་མགུར་དཀརཔོ་འདི་ལག་ལེན་འཐབ་པ་ཅིན་ལམ་སྲོལ་འདི་ཉམས་ནི་གི་ཉེན་ཁ་མཐོངམ་མས། ཨ་ནི་ས་ཆ་གི་མིང་ཕོ་དིང་དིང་ཟེར་སླབ་མས། འདི་ནང་ལྷོདཔ་ད་གངས་ཅན་སྟག་གི་སྐེད་པ་མཚམས་ལྷོད་དོ་ཡོདཔ་ལས་མཐའ་འཁོར་ནང་རླུང་མ་ཧིང་སྐལ་ར་བསིལ་བའི་ཁར་ལམ་འགྱོ་ད་ལུ་ཡང་བུང་ཁ་ལུ་འདྲིལ་དོ་ཡོདཔ་ལས་རླུང་སྲབ་སུ་ཡོད་པའི་རྟགས་མཚན་འོང་ནི་མས། གངས་ཅན་སྟག་གི་ཐོག་ཁར་བཀལ་བའི་གངས་ཚུ་ཡ་མཚན་ཆེ་ཏོག་ཏོ་སྦེ་མཐོང་ཚུགས་པས། ང་བཅས་ལམ་འགྱོ་བའི་སྐབས་འཕྲལ་འཕྲལ་ར་གངས་ཚུ་འུར་སྒྲ་དང་བཅསཔ་སྦེ་རི་ཆད་ས་འགྱོཝ་ལས་དེ་སྦེ་མཐོང་བའི་སྐབས་འཛམ་གླིང་ནང་ཚ་དྲོད་ཡར་འཕར་འགྱོ་བའི་ཉེན་བརྡ་ཨིནམ་ལས་ཚ་དྲོད་བཀག་ཐབས་མ་འབད་བ་ཅིན་ད་ལྟོ་མཐོང་མི་ཁྱེགས་ཚུ་རིམ་གྱིས་སྦེ་ཞུ་སྟེ་ནམ་ཅིག་གི་ཚེ་མཐོང་ནི་ར་མེདཔ་ཅིག་ལུ་འགྱུར་ནི་གི་ཉེན་ཁ་ཡོད། དེ་ཁ་ལས་ད་རུང་ཁ་ཡར་འཛེགས་ཏེ་འོངམ་ད་མཐའ་མཇུག་ལུ་ཤིང་ལྕེ་ལ་ཟེར་མི་གི་ལ་སྦོམ་ཅིག་ནང་ལྷོདཔ་མས། ལ་འདི་གི་མཐོ་ཚད་མི་ཊར་5000ལྷག་ཙམ་ཡོདཔ་མས། ཏེ་ཤིང་ལྕེ་ལ་འདི་ནཱ་ལ་ཡ་དང་ཏེ་ནཱ་ཚ་རི་བྱ་ཐང་བརྒལ་བ་ཅིན་ཏེ་ལ་མཐོ་ཤོས་བརྒལ་དགོཔ་ཅིག་ར་ཨ་ནི་མས་ལགས། ཏེ་ཨ་ནཱ་ལྷོདཔ་ད་ལུ་ང་བཅས་ག་སྦེ་དེ་སྦེ་ས་ཅི་རུང་ལགས་མར་ལས་ཡར་འཛེགསཔ་ད་ལུ་ཨ་ནི་ལྟག་གུ་གུ་ལས་ཏེ་ཀེ་ཇི་50དེ་ཅིག་བཅག་བཞག་དོ་བཟུམ་ཅིག་འབད་འབདཝ་མས་ལགས། གནམ་མེད་ས་མེད་ལཱ་ཁག་འདུག་ལགས། ཏེ་གནམ་གཤིས་ཨ་ནེམ་ཅིག་ཁར་ལུ་དེ་ས་ནེམ་ཅིག་ཁར་ལུ་འབད་བ་ཅིན་ཏེ་ཆརཔ་ཅིག་ཡང་ཟམ་ཟིམ་ཅིག་རྐྱབ་སྦེ་གནམ་གཤིས་གནས་སྟངས་ཡང་བསིལ་དྲགས་དྲགས་འབད་ནི་དེ་གིས་ཏེ་གནམ་མེད་ས་མེད་ལཱ་ཁག་འདུག་ལགས། ཏེ་གནམ་དགུན་ལུ་འདི་ག་དེ་སྦེ་འགྱོ་དོ་ཡོདཔ་ཨིན་ན་མ་ཤེས་ལགས། ག་ར་ཁཝ་གིས་གང་སྦེ་གི་ལོ་རྒྱུས་འདུག་ལགས། ལགས་སོ། ལཱ་ཁག་སྦེ་རྒྱལ་ཚུགས་ཅི་སྦེ་ད་རིས་སྦེ་ལགས། ཅེ་ཅེ་ཤ་པ། ལ་འདི་ནང་མེ་ཏོག་མ་འདྲཝ་དང་ཧིང་དུམ་མ་འདྲཝ་ཚུ་སྐྱེས་ཏེ་མཐོངམ་ལས་འདི་ཚུ་ག་ར་ང་བཅས་རའི་ནང་པའི་སྨན་ལུ་འགྱོ་བཏུབ་མི་ཙང་ཙ་ར་ཨིན་མས། ཤིང་བྱི་ལ་འདི་རྒྱས་ཞིནམ་ལས་ཁ་མར་འབབ་སྟེ་འགྱོ་དགོ་པས། འདི་ནང་ལས་འགྱོ་བའི་སྐབས་ལམ་ལྟག་དང་འོག་ལུ་ཆུ་དཀར་མེ་ཏོག་ཚུ་ལེ་ཤ་སྐྱེས་ཏེ་ཡོདཔ་མ་ཚད་ས་ཐག་རིང་ས་ལས་བལྟ་བའི་སྐབས་མེ་ཏོག་འདི་རི་གི་སྤོ་ཏོ་དང་སྒལ་པ་ཚུ་ནང་མཆོད་རྟེན་བཞེངས་བཞག་བཞགཔ་བཟུམ་སྦེ་མཐོངམ་ལས་ག་ནི་བ་མཛེས་པས། ཨ་ནི་འདི་ཚེར་ངན་མེ་ཏོག་ཟེར་མི་འདི་ཨིན། མེ་ཏོག་འདི་ང་བཅས་རའི་རྒྱལ་ཡོངས་མེ་ཏོག་ཨིན། དེ་ལས་ལ་བདའ་སྟེ་ཁ་མར་འབབ་ཅི་ར་ཆུ་ཚོད་གསུམ་དེ་ཅིག་འགྱོཝ་ད་མཐའ་མཇུག་ལུ་ཚ་རེ་བྱ་ཐང་གི་ས་ཁོངས་ནང་ལྷོདཔ་མས། ང་བཅས་ཚུ་ས་གནས་འདི་ཁར་ལྷོདཔ་ད་ནགས་ཚལ་ལས་ཁུངས་ནང་ལས་རི་དྭགས་ཀྱི་ཞིབ་འཚོལ་འབད་མི་སྡེ་ཚན་ཚུ་ཡང་འདི་ཁར་སྡོད་ནུག། ཚ་རེ་བྱ་ཐང་གི་ས་ཆ་གཙོ་བོ་ར་རྒྱལ་ཁབ་ཀྱི་རྒྱལ་ཡོངས་སེམས་ཅན་འབྲོང་རྒནམ་རྩེ་འཁྱམ་ས་ཨིན། ང་ཡང་འདི་ཁར་ལ་ལུང་སྤུབས་ཏེ་ར་འོང་དགོ་མི་འདི་འབྲོང་རྒནམ་རྩེ་འདི་བལྟ་ནི་སྦེ་འོངམ་ཨིན། འབྲོང་རྒནམ་རྩེ་བལྟ་ནིའི་དོན་ལུ་སྒོ་གྱོན་ཏེ་འབད་བ་ཅིན་སེམས་ཅན་གྱིས་མཐོང་སྟེ་སྡོད་མ་བཏུབ་པར་འགྱོ་འགྱོ་ནི་གི་ཉེན་ཁ་ཡོདཔ་ལས་ངེ་གི་གྱོན་ཆས་འདི་ཡང་སེམས་ཅན་གྱིས་མ་མཐོངམ་སྦེ་བཟོ་བཟོཝ་ཨིན། ང་ས་གནས་ནང་ལྷོདཔ་ད་ཁོང་ཞིབ་འཚོལ་པ་ཚུ་གིས་སླབ་མི་ནང་འབྲོང་རྒནམ་རྩེ་ཚུ་མཐོང་ནི་ར་མེད་པར་བདུན་ཕྲག་གཉིས་ལྷག་སོང་ཡི་ཟེར་སླབ་མས། ཨིན་རུང་ང་བདེན་ཅིག་ར་སེམས་ཅན་འདི་བལྟ་ནི་སྦེ་འོངམ་ལས་ང་འབྲོང་རྒནམ་རྩེ་མ་མཐོང་པ་འདི་རྩ་ལས་ར་ལོག་མི་འགྱོ་ཟེར་སེམས་ཐག་བཅད་དེ་ཡོད། ད་རེས་འབདཝ་ད་སེམས་ཅན་ལུ་སྒུག་སྟེ་ཉིནམ་བདུན་ལང་སོ་ཡི། ཁོང་ཞིབ་འཚོལ་པ་ཚུ་གིས་སླབ་དོ་བཟུམ་སྦེ་ར་སེམས་ཅན་ཚུ་མ་མཐོང་པར་ཉིནམ་ལེ་ཤ་ལང་སོ་ཡི། ཨོ། མིན་འདུག་སྨ་རེ་ལགས། ཁོ་སྟག་པ་ཤིང་གི་ཚང་ནང་ལས་ཕར་ལགས་གནམ་མེད་ས་མེད་ཚེར་མ་སྟུག་དྲགས་ཨིན་མས་ལགས། ཏེ་ནཱ་ལྷོད་སྦེ་ནཱ་གི་ཏེ་ནོར་འཚོ་མི་འདི་ཚུ་སླབ་ད་ལ་ལུ་གིས་ཨ་མ་དེ་སྦེ་ལོ་ལ་ལུ་གིས་ཕ་དེ་སྦེ་ལོ་ག་ཏེ་ཤེས་ད་ཡི་ལགས། ཏེ་ནཱ་བདུན་ཕྲག་གཅིག་དེ་ཅིག་ཚེར་མ་ནང་ལས་ར་ཕར་དེད་དེ་ལགས་གནམ་མེད་ས་མེད་ལཱ་ཁག་འདུག་ལགས་མཐོངམ་ད་ལུ་ལགས། ཏེ་ནཱ་རྒྱ་སྐྱེགས་བཟོ་ཚརཝ་ཅིག་སྦེ་ནཱ་འབྲོང་རྒནམ་རྩེ་མཐོང་ནི་མེདཔ་སྦེ་གནམ་མེད་ས་མེད་བུང་གམ་སི་སི་ཡར་སོ་ཡི་ལགས། འབད་མི་ཚུགས་པས་མས་ལགས། ལཱ་ཁག་འདུག་ལགས། ཚ་རེ་བྱ་ཐང་གི་ས་ཁོངས་ནང་ར་སྒུག་སྟེ་སྡོད་རུང་སེམས་ཅན་ཚུ་ཐོན་ནི་མེདཔ་ལས་ང་ཚར་གཅིག་ས་གནས་འདི་ཁ་གི་ལཱ་བདའ་སྟེ་བཤལ་ཏེ་འཚོལ་ནི་འགོ་བཙུགས་ཅི། དེ་སྒང་འབྲོང་རྒནམ་རྩེ་ཚུ་མཐོང་ས་ར་མེད་རུང་གནའ་བ་ཚུ་སྡེ་ཚན་སྦེ་རྩྭ་བཟའ་སྟེ་འཁྱམ་ས་མཐོང་མས། ལ་མཐོ་ས་ལས་བཤལ་ཏེ་འཚོལ་ནི་འདི་ཡང་ལཱ་ཁག་ཡོདཔ་ལས་དེ་བ་འདི་ཚ་རེ་བྱ་ཐང་ལུ་ལོག་སོང་ཞིནམ་ལས་ས་གནས་འདི་ཁར་ར་སྒུག་ནི་སྦེ་ལོག་ལྷོད་ཅི། ཨ་ནི་སྦེ་ཨ་ཕ་ཨ་ནི་འདམ་རྩྭ་བཟུམ་སྦེ་མཐོང་མས་མེན་ན་ལགས། ལོགས་གཅིག་ཁ་ལས་ཨའི་ཨ་ཙི་དམརཔོ་ཙམ་ཅིག་སྦེ་ཏེ་ལོགས་གཅིག་ཁ་ལས་ཨ་མ་མར་ཁ་ཐུག་འབད་བ་ཅིན་ཨ་ཙི་གནགཔོ་ཙམ་ཅིག་སྦེ། ཨ་ནི་འདི་ཏེ་མ་པ་ཚ་ཁུ་ཐོན་ས་གི་ཏེ་ས་གནས་ཅིག་མས་ས་ལགས། ཏེ་དྲོ་པ་ཉིན་ཕྱེད་མེད་པར་ང་ནཱ་དྲོ་པ་ཨ་རྟག་ར་ཨེར་པོརཊ་ཏུ་གུ་ཚར་རེ། དྲོ་པ་ཚར་རེ་ཕྱི་རུ་ཚར་རེ། ཏེ་ཨ་རྟག་ར་ལྟ་ལྟ་ས་ཨིན་ས་ལགས། ཏེ་ག་ཅི་སྨོ་ཟེར་བ་ཅིན་ཏེ་ནཱ་འབྲོང་རྒནམ་རྩེ་འདི་ཚུ་མ་པ་ཨ་ནི་སྦེ་ལྟཝ་ད་ལུ་ཏེ་འཁྱམས་སྡོད་པའི་གི་ས་གོ་འདི་ཨ་ནི་ལེ་ཤ་འདུག་པ་ལགས། ཏེ་ཨིན་རུང་ནཱ་འོང་དགོ་པའི་གི་གནད་དོན་ཅིག་འདི་ད་ཁོང་ཨ་ནི་ཚ་ཁུ་འདི་འཐུང་པར་ཏེ་འོང་པའི་གི་ལོ་རྒྱུས་འདུག་ལགས། ཏེ་ཨིན་རུང་ཏེ་ང་ནཱ་དེ་བཞིན་སྡོད་པའི་གི་རིང་གོ་འདི་ཏེ་ཚར་གཅིག་ཡང་འོང་ས་མ་མཐོང་ལགས་ང་གིས་ལགས། ཏེ་ཨ་མ་ འགྱོ་བ་ཅིན་ཧ་ལམ་ད་སྦོ་ལོགས་ཁར་ར་ཨིན་མས་ལགས། ཨིན་རུང་ཨ་མར་ཤིང་ཡོད་ས་ལས་ཚང་ནང་ལས་ཕར་ཨ་ཙི་ཙི་ཨ་ནི་སྦེ་མི་གི་རྐང་རྗེས་དང་ཨ་ནི་བཟུམ་སྦེ་དྲིམ་ཡོད་པ་ཅིན་ཏེ་མར་ཀྲོང་ཟེར་མི་འདི་གིས་མ་འགྱོ་ལགས། བསྟན་འཛིན་རི་པོརཊ། ཨོ་ག་ཅི་སྨོ། བསྟན་འཛིན་ཁྱོད་ལོ་ཀེ་ཤཱན་ག་ཏེ་སྨོ། ཨ་ནི་ཁོང་ཨ་ནི་ཚྭ་ཐོན་ས་གི་ས་གོ་ཅིག་ཨིན་མེན་ན། ཨ་ནི་སྤོག་ཏོ་གུ་ལུ་ཡོད་པས། ཨོ་ཨ་ནི་སྡོད་མི་ཅིག་འདུག་ཟེར་ནཱ་འདུག། ང་བཅས་ཨ་ནི་སྡོད་ས་གི་དར་ཤིང་གི་རྩ་བ་ལས་མར་བལྟ་འདུག། ཁྱོད་ཕར་ལས་སྦེ་ཡར་བལྟ་སོང་ཤིག། ཨ་ནི་ཡར་དར་ཤིང་ཡོད་ས་གི་ང་བཅས་བལྟ་ས་གི་ས་ཁོངས་འདི་ནང་ལུ་ཡ། ང་བཅས་སྡོད་ས་གི་ཨ་ནི་ཕར་ལྟོ་ནི་དར་ཤིང་གི་རྩ་བ་ཨ་ནི་མར་ཁ་ཐུག་ག་ར་ནཱ་འདུག། ཡ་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 འོང་དོ་འོང་དོ་འོང་དོ། ཝའེ་ག་ཏེ་ག་ཏེ་འདུག། ཁྱོད་རྡོ་སྦོམ་གྱི་རྩ་བ་མ་ལྷོད། ཨ་ནི་རྡོ་སྦོམ་གྱི་ཐོག་ཁར་ཡོད། ག་ཏེ་འདུག་ག་ཏེ་འདུག། ཨ་ནི་རྡོ་སྦོམ་གྱི་ལས་མར་ཁ་ཐུག་བལྟ་མས། རྡོ་སྦོམ་གྱི་མར་ཁ་ཐུག་མར་ལས་ལེ་ཤ་འདུག། ཨ་ནི་ལས་མར་ད་རྡོ་སྦོམ་གྱི་རྒྱབ་ལས་སྦེ་འཛུལ་སྦེ་རྡོ་སྦོམ་ཐོག་ཁ་ལས་སྦེ། ཐོས་སོང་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 ། ཐོས་སོང་ཟེར། ཕར་ད་རིས་འབདན་ལགས་ཚྭ་ཁ་ཚུད་མི་ཟེར་ལགས། ངེའི་རྩ་བ་ར་ཧེ་ཏེ་ནི་སོང་ད་རིས་འབདན་ལགས། ཞག་10་11་དེ་ཅིག་ཡར་སོང་ལགས། ཚེ་འབད་ལགས་པའོ་འབད་ར་མ་སོང་། བཀའ་དྲིན་ཆེ། དཀོན་མཆོག་གསུམ། ད་རིས་འབདན་ལགས། ང་དཀའཝ་སྦོམ་སྤྱད་དེ་འོང་སྟེ་ཉིནམ་ལེ་ཤ་ཅིག་འགོར་བའི་མཐའ་མ་འབྲོང་རྒནམ་རྩེ་ཚུ་མཐའ་མཇུག་ལུ་དངོས་སུ་སྦེ་ནགས་ཚལ་ནང་འཁྱམས་ཏེ་སྡོད་ས་མཐོང་ཅི། ང་བཅས་ཨི་ཁའི་ནོར་བཟུམ་སྦེ་ར་སྡོད་ནུག་ལགས། ཆུ་ཆུ་སྦེ་ལགས། ཏེ་སེམས་ཅན་ཚུ་ལཱ་མཐོ་ཤོས་ར་མི་ཊར་4500་དེ་ཅིག་གི་ས་ཁར་འཁྱམས་དོ་ཡོདཔ་མ་ཚད་ཁོང་ཚུ་ས་ཆ་འདི་ནང་ག་གིས་ཡང་མ་དཀྲོགས་པར་སྐྱིད་ཏོང་ཏོ་སྦེ་སྡོད་ས་མཐོངམ་མས། ཝའེ་ལགས་ཀྱི། Yes, reporting. ག་ཅི་ལོ་ད་རིས་ཨ་ནི་སྦེ་བལྟཝ་ད་ས་ཕུག་ཅིག་སྤོ་སྦེ་ལེགས་ཤོམ་སྦེ་མི་མཐོང་པས་ལགས། ཨ་ནི་སྦེ་བལྟཝ་ད་མར་ཤིང་ནང་གཟིགས་ཏེ་མས་ཁོང་། ཏེ་ཨ་ནི་སྦེ་བལྟཝ་ད་ལུ་ཁོང་ནཱ་ཤིང་ནང་ར་ཉལ་ནི་བཟུམ་ཅིག་འདུག། ད་རིས་མར་ང་བཅས་མ་དཀྲོགས་པ་ཅིན། ཏེ་ཨ་ནི་མ་དཀྲོགས་པར་སྨོ་ནངས་པ་དྲོ་པ་འབད་བ་ཅིན་ཧ་སག་ལོང་། ནངས་པ་འབད་གེ། ཝའེ་ནངས་པ་དྲག་ནི་བཟུམ་ཅིག་འདུག་མེན་ན། ཡ་ཡ་ཨོ་ཀེ་འདུག་འདུག། ཡ་ཤོག་ཡ་ཤོག། ལགས་སོ། ད་རིས་གནམ་མེད་ས་མེད་བསམ་ཅིག་སྦེ་ཨ་ནི་ས་སྨུག་སྤུབས་ཏེ་གིས་སྦེ་ལགས། ང་བཅས་པར་ལེགས་ཤོམ་སྦེ་བཏབ་མི་ཚུགས་པས་ལགས། ཨ་ནི་འབདཝ་ད་ལུ་ཁོང་འདི་ཚུ་སེམས་ཅན་འདི་ཚུ་འདི་ང་བཅས་ཀྱིས་མ་དཀྲོགས་པ་ཅིན་ཁོང་ཨ་ནཱ་ལས་ཕར་ར་སྡོད་པས་ལགས། ཏེ་ག་དེམ་ཅིག་ང་བཅས་དཀྲོགས་ཨ་ནི་བཟུམ་འབད་བ་ཅིན་ཁོང་ས་ནི་སྤོ་སྟེ་གིས་འགྱོཝ་མས་ལགས། ཏེ་ད་རིས་མ་དཀྲོགས་པར་ཨ་ནི་སྦེ་བཞག་ཞིན་ན་ཏེ་ནངས་པ་འབད་བ་ཅིན་ཚྭ་ག་དེ་སྦེ་ཚུད་འོང་མ་ཤེས་ལགས། ཚྭ་ཚུད་པ་ཅིན་པར་ལེགས་ཤོམ་སྦེ་ཐོབ་ཐོབ་ར་འདྲཝ་ཡོད་ཟེར་ལགས། ད་རིས་ཨ་ནེམ་ཅིག་བཞག་གེ་ལགས། ཁ་ཙ་ཏེ་ཨ་ཕ་སྤོག་ཏོ་ཁར་ཐོན་ཅི་པ་ལགས། ཏེ་ཨ་ནི་འབདཝ་ད་ལུ་ཏེ་ཨ་ནི་ཕར་སྤང་ཐང་ནང་ལས་ཕར་ཚུར་ཏེ་ཤིང་གི་ཚང་ནང་ལུ་ཏེ་འཛུལ་སོང་ཡི་ས་ལགས། ཨ་ནི་འབདཝ་ད་ལུ་མ་པ་ངེའི་སེམས་ཁ་ལས་འབད་བ་ཅིན་ཁོང་ཨ་ནི་ཨ་ནཱ་ལས་ཕར་ར་ཏེ་ཞག་ཉལ་དོ་བཟུམ་ཅིག་འབད་ཡི་ལགས། ཏེ་མར་ག་དེམ་ཅིག་མར་འགྱོ་བ་ཅིན་མར་ཆུ་གི་མཐའ་མར་འོང་། ཏེ་མར་ཆུ་གི་མཐའ་མར་མེདཔ་འདི་འབད་ས་ཅིག་ར་ཨ་ནི་སྤང་དང་ནགས་ཀྱི་མཚམས་ནང་ལུ་ཏེ་སྡོད་དོ་བཟུམ་ཅིག་ར་ཚོར་ཡི་ལགས། ཚར་གཅིག་མར་འགྱོ་བལྟ་གེ་ལགས། སེམས་ཅན་ཚུ་ཁ་ཙ་མ་དཀྲོགསཔ་ལས་སྦོ་ལོགས་ཁར་ར་སྡོད་པའི་རེ་བ་བསྐྱེད་དོ་བཟུམ་སྦེ་ར་ག་ཏེ་ཡང་མ་འགྱོ་བར་ས་གནས་འདི་གི་མཐའ་འཁོར་ནང་ར་སྡོད་ནུག། ཨའུ་ཚྭ་ཁ་ཚུད་མི་ཚུ་ལགས། ད་རིས་འབདན་ལགས། ག་ར་ཉལ་ཏེ་སྡོད་ས་ཁོང་ལགས། ཕོ་འདྲ་འདྲམ་འདྲ་ཁ་ཙ་ལགས། ཨ་ནི་སྦེ་སྟབས་མི་བདེ་ལགས་ནཱ་ལས་ཕར་ལགས། ཡར་ལས་སྦེ་འགྱོ་དགོ་པས་ལགས་པར་བལྟ་བ་ལགས། ཨ་ཙི་འབདཝ་ཅིག་ཁོང་ཅོག་འགྱོ་མི་ས་ལགས། འབྲོང་རྒྱལ་རྩེ་ཚུ་སྤྱིར་བཏང་གི་ཧི་མ་ལ་ཡའི་གངས་ལྗོངས་དང་ནུབ་ཕྱོགས་རྒྱ་ནག་གི་ས་ཁོངས་ཚུ་ནང་འཁྱམས་ཏེ་མཐོང་རུང་འབྲུག་ལུ་ཡོད་པའི་འབྲོང་རྒྱལ་རྩེ་གི་རིགས་འདི་ང་བཅས་རའི་རྒྱལ་ཁབ་ནང་རྐྱངམ་ཅིག་མཐོང་ཚུགས་པའི་རིགས་ཅིག་ཨིན་ཟེར་སླབ་མས། འབྲོང་རྒྱལ་རྩེ་འདི་འབྲུག་གི་རྒྱལ་ཡོངས་སེམས་ཅན་ཨིནམ་མ་ཚད་དང་ཕུ་བླམ་འབྲུག་པ་ཀུན་ལེགས་བཞུགས་པའི་སྐབས་ལུ་སེམས་ཅན་འདི་ག་དེ་སྦེ་བྱུང་བྱུངམ་ཨིན་ན་སྐོར་ལས་ལོ་རྒྱུས་བཤད་ནི་ཡོདཔ་ཨིན། ཏེ་ད་རིས་ང་བཅས་མཐོང་མི་ཆུ་འདི་རྒྱང་ཁར་འབད་བ་ཅིན་ཧ་ལམ་ཏེ་ཁལ་གཅིག་སྐོར་ཆ་ཅིག་ཡོད་པའི་གི་ཡོདཔ་བཟུམ་ཅིག་མཐོང་མས་ལགས། ལོ་པ་དེ་ཚུ་ནང་ལུ་ནཱ་50 60 70་ཨ་ནི་སྦེ་ཡོད་པའི་གི་ལོ་རྒྱུས་སླབ་སྟེ་ར་ཁོང་ནཱ་ཡི་ཁ་ཡི་མི་སེར་དེ་ཚུ་གིས། གདོང་ཁར་འགྱོ་མི་འདི་ལགས་འགོ་དཔོན་ཨིན་མས་ལགས། ཁོང་ཏོག་དཀར་ལགས། ཁོང་ནཱ་ཡི་ཁ་ཡི་མི་སེར་དེ་ཚུ་སླབ་དོ་བཟུམ་འབད་བ་ཅིན་ཧ་ལམ་ནཱ་ས་ཁོངས་འདི་ནང་མ་ཤོངམ་སྦེ་འོང་མི་གི་ལོ་རྒྱུས་འདུག་ལགས། ནཱ་ཡོད་པའི་གི་ཆུ་དེ་ཚུ་ག་ར་ནཱ་འཛོམས་ཏེ་ར་ལགས། ད་རིས་འོང་མི་འདི་ཆུ་གཅིག་ར་ཨིན་མས་ལགས། ཨ་ནི་སྦེ་ལགས། ཏེ་ཁོང་གིས་ཨ་ནི་ཏོག་དཀར་དེ་ཚུ་གིས་ཉིན་དང་མ་འབད་བ་ཅིན་ཏེ་ཁོང་ངལ་གསོ་དང་ལྡན་པའི་མར་ཆུ་འཐུང་དེ་ནི་བཟུམ་སྦེ་ཉལ་ཏེ་འབད་ས་ཅིག་རུང་རྩྭ་ཟ་སྟེ་འབད་ས་ཅིག་རུང་ཨ་ནི་སྦེ་ངལ་གསོ་དང་ལྡན་པའི་སྡོད་མས་པ་ལགས། ཏེ་ག་དེམ་ཅིག་སྦེ་དགྲ་བྱང་ཆེ་ར་ཕྱོགས་ག་ཏེ་ར་འོང་སྟེ་འབད་ས་ཅིག་རུང་ཏེ་ཏོག་དཀར་གྱིས་སྐད་རྐྱབ་མས་པ་ལགས། ཉེན་བརྡ་འབད། ཨ་ནི་ལས་ཏེ་ཏོག་དཀར་དེ་གིས་ག་ཏེ་འཁྱིད་ས་ལུ་ཁོང་རྟིང་བདའ་འགྱོ་མས་པ་ལགས། ཟེར་ཞུ་ནི་ལགས། འབྲོང་རྒྱལ་རྩེ་ཚུ་ཉིནམ་སྤང་དང་ནགས་ཚལ་ཚུ་ནང་ལས་ཕར་འཁྱམས་ཏེ་རྩྭ་ཟ་སྟེ་སྡོད་དོ་ཡོདཔ་ད་ཉིམ་ཤུགས་སྦེ་ཚ་བ་ཅིན་ཤིང་གི་གྱིབ་མ་ནང་འཛུལ་ཏེ་སྡོད་ས་མཐོང་མས། ཨ་བ་འདི་ནི་ལགས་ག་ར་ལགས། འབྲོང་རྒྱལ་རྩེ་འདི་གི་གྱངས་ཁ་ཡང་ལེ་ཤ་མེདཔ་ལས་དེ་ཚུ་འཁྱམ་ས་གི་ས་ཁོངས་ཚུ་ལུ་མི་གིས་མ་དཀྲོགས་པར་བཞག་སྟེ་སྲུང་སྐྱོབ་འབད་དེ་མི་དང་སེམས་ཅན་གཉིས་ཆ་ར་ཕུན་སུམ་ཚོགས་ཏོག་ཏོ་སྦེ་སྡོད་ནི་འདི་ཁག་ཆེ་བས་ཟེར་མནོཝ་མས། སེམས་ཅན་འདི་ཚུ་གནམ་བྱཱར་ཚ་རེག་རྒྱག་ཐངས་ཚུན་ཚོད་འགྱོ་རུང་གནམ་དགུན་གྱི་དུས་ཚོད་ཁར་དགུན་དམ་ཅིག་གི་ས་གནས་ནང་ལས་ཕར་འཁྱམས་ཏེ་སྡོད་དོ་ཡོདཔ་མས། མ་པ་ཨ་ནི་ཚ་ཁོ་གི་ཏེ་ཆུ་འདི་ཨ་ནཱ་ཨིན་མས་ས་ལགས། ད་ཨ་ནི་སྦེ་འགྱོ་ལ་བལྟ་བ་ཅིན་པའོ་ཚ་གནམ་མེད་ས་མེད་ཤུགས་འདི་མིན་འདུག་ལགས། ཧ་ལམ་ཅིག་འདུག། འདི་འབདཝ་ད་ཨ་ནི་ལྕགས་ལུ་ཨ་ནི་རྩྭ་ཟ་བའི་གི་ཨ་ནི་དྲིམ་བཟུམ་ཅིག་འོང་འདུག་ས་ལགས། མ་པ་ཨ་ནི་ས་ཁོངས་ནང་འབད་བ་ཅིན་ཨ་ནི་བཟུམ་སྦེ་ཏེ་ཚ་ཁོ་ཡོད་པའི་གི་ས་གནས་གསུམ་བཞི་དེ་ཅིག་ར་ཡོད་པའི་ལོ་རྒྱུས་འདུག་ལགས། ད་ནཱ་འབད་བ་ཅིན་སྦོམ་སྦེ་ལགས། ཏེ་སེམས་ཅན་འདི་ཚུ་ག་ར་ང་མ་དཀྲོགས་པར་ཕར་བལྟ་སྟེ་ཡི་ས་ལགས། ཁོང་འདི་ཚུ་ནཱ་འུ་ཅི་འཐབ། དེ་ལས་བང་ཡོད་མི་འདི་ཚུ་ཧེ་མ་འཐུང་། ཏེ་བང་མེད་མི་འདི་ཚུ་དང་ཆུང་ཀུ་འདི་ཚུ་ཆུང་ཀུ་འདི་ཚུ་ཏེ་རྟིང་མ་སྦེ་ཏེ་ཨ་ཕ་པོག་ཏེ་ཅིག་འདུག་མེན་ན་ལགས། ཨ་ནི་གིས་ཡར་སོ་ཡི་ལགས་ཕར་ཁ་ཐུག་ལགས། འབྲོང་རྒྱལ་རྩེ་འདི་གྱངས་ཁ་ལེ་ཤ་མེདཔ་མ་ཚད་འཁྱམ་ས་ཡང་འབྲུག་པའི་ས་ཆ་ཁ་དག་པ་ཅིག་རྐྱངམ་ཅིག་ཡོདཔ་ཨིན། སེམས་ཅན་འདི་ཚུ་རྒྱལ་རབས་དང་ལྡནམ་ཅིག་ཨིནམ་མ་ཚད་རབས་ཆད་མ་བཅུག་པར་བཞག་ནི་ལུ་སྲུང་སྐྱོབ་འབད་དེ་དེ་དང་ཕུ་ལས་ད་ལྟོ་ཚུན་ཚོད་གཅིག་ཁར་འཆམ་སྟེ་སྡོད་དོ་བཟུམ་སྦེ་ད་ལས་ཕར་ར་འབད་རུང་དེ་སྦེ་ར་སྡོད་ནི་འདི་ཁག་ཆེ་བས་ཟེར་ཞུ་ནི་ཨིན། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་549ཞིང་ཨང་GSR981དང་ཁྲམ་ཨང་551ཞིང་ཨང་GSR983 དེ་ལས་ཁྲམ་ཨང་55ཀླད་ཞིང་ཨང་GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་5་60འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་བཅོལ་གནང་ཡོདཔ་ལས་བརྟེན་སྤྱི་ཟླ་6པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡིག་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཟོར་ལས་ཏཱ་ལ་བཱས་ཏི་ཚུན་གྱི་གློག་ཐག་KV33འབད་མི་དང་གོ་ལན་ཏི་གཙང་ཆུའི་ས་ཁོངས་ནང་ཊ་ཝར་བཞི་གསར་སྒྲུབ་འབད་ཡོད་མི་དེ་སྤྱི་ཟླ་5པའི་སྤྱི་ཚེས་29ལས་གློག་ནི་བླུགས་བཞག་ནི་ཟེར་མས། དེ་འབདཝ་ལས་དེའི་ཉེ་འདབས་ལས་ཕར་སྡོད་མི་བསམ་གྲུབ་ཆོས་གླིང་དང་ཇོ་མོ་གཙང་ཁ་དྲུང་ཁག་འོག་གི་མི་སེར་ཚུ་གིས་རང་དང་རང་སོའི་སྒོ་ནོར་སེམས་ཅན་ཚུ་གོང་འཁོད་ས་གནས་ཚུ་ནང་འགྱོ་ནི་ལས་འཛེམ་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མེད་པ་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་གཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་དབང་ཆུ་ནང་ལུ་བཏོན་བཏང་ནི་ཟེར་ཨིན་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་བྱ་གི་ཆུ་སྒོ་ཕྱེ་སྟེ་ཆུ་ག་ར་དབང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་འགྱུར་ཏེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་དགུན་ཁའི་ཆུ་མཛོད་ཁང་མན་ཆད་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་དབང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་ཨིན་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དྭགས་ལ་གློག་མེ་འཕྲུལ་ཁང་གིས་ཉེན་ཁ་མི་འབག་ཟེར་ཨིན་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་བཞི་པ་ས་ག་ཟླ་བའི་ཚེས་10་དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100་ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་མ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་2773154་དང་27639015་ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་སྒྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་སྒྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7་ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5་ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་བཞི་པའི་གི་ཚེས་9་ལས་11་ཚུན་སྒྲོལ་མ་གཡུ་ཐོག་དང་ཚེས་10་ལུ་སྒྲོལ་མའི་བཀའ་དབང་ཚེས་12་དང་13་ལུ་ཤེར་སྙིང་བདུད་བཟློག་ཚེས་14་ལུ་དཔལ་ལྡན་ལྷ་མོའི་བག་མཆོད་ཚེས་15་ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797་དང་27573807་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་སྦྱེད་ནག་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་དེ་རང་ཟླ་བཞི་པའི་ཚེས་8་དང་9་སྤྱི་ཟླ་ལྔ་པའི་སྤྱི་ཚེས་28་དང་29་ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12་པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2་ཕྱི་རུ་ཆུ་ཚོད་5་གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.com་གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600་ཀྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་གཟིགས་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021་དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787་དང་330788་ཡང་ན་གློག་འཕྲིན་ཁ་བྱང་tdawa@moice.gov.bt་དང་overseas@moice.gov.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱང་མཐོང་གི་ལས་རིམ་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། དཔལ་སྒྲོན་གྱིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ལས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ལོ་ལྟར་ཐིམ་ཕུག་གི་སྨོན་ལམ་ཆེན་མོ་འདི་དབུ་བཞུགས་གནང་དོ་ཡོདཔ་ཨིན། ལམ་འགྲུལ་འབད་མི་ཚུ་གི་ཉེན་སྲུང་གི་དོན་ལུ་གཟའ་ལྷགཔ་ལས་PT ལའི་སེནསི་ཟེར་ཁྱད་རིག་གི་ཆོག་ཐམ་ཡོད་མི་དེད་གཡོགཔ་ཚུ་ལུ་སྨྱོ་རྫས་ཀྱི་བརྟག་དཔྱད་འབད་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཐིམ་ཕུག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་དབུ་བཞུགས་གནང་དོ་ཡོདཔ་ཨིན། ད་རེས་ལས་འགོ་བཙུགས་ཏེ་ཡོད་མི་བདུན་ཕྲག་གཅིག་གི་སྨོན་ལམ་ཆེན་མོ་འདི་རྡོ་རྗེ་སློབ་དཔོན་གྱིས་གཙོས་པའི་དགེ་སློང་ཞལ་གྲངས་100ལྷགཔ་ཅིག་གིས་གནང་དོ་ཡོདཔ་ད་དེ་ཁར་ལུ་ཐིམ་ཕུག་དང་སྦོ་ལོགས་ཁའི་རྫོང་ཁག་ཚུ་ནང་ལས་དད་ཅན་གྱི་མི་སེར་སྟོང་ཕྲག་ལྷགཔ་ཅིག་གིས་ཡང་འཛོམས་ཏེ་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་འདི་ཡང་རང་ཟླ་4པའི་ཚེས་15གི་དུས་ཆེན་ལྔ་འཛོམས་ཀྱི་དུས་ཆེན་དང་འབྲེལ་གྲོལ་ནི་གི་ལས་རིམ་འདུག། བཀྲ་ཤིས་གཡང་རྩེ་སྟོད་མཚོ་རྒེད་འོག་ནང་ལུ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་མེད་པར་ལོ་གཉིས་དེ་ཅིག་ལང་དོ་ཡོདཔ་ཨིན་མས། ཏེ་དེ་གིས་སྦེ་གཡུས་ཁ་ལས་ཕར་སོ་ནམ་གྱི་ལཱ་འབད་མི་ཚུ་གིས་མ་དོ་བར་རྒེད་འོག་ནང་ལུ་སོ་ནམ་དང་འབྲེལ་བའི་གི་གོང་འཕེལ་གྱི་འཆར་གཞི་བརྩམ་ནི་ནང་ལུ་ཡང་ཐོ་ཕོག་སྟེ་སྦེ་འདུག། ཏེ་ད་རེས་ཁམས་དྭངས་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་གྱིས་འཕྲལ་འཕྲལ་ལྟ་རྟོག་འབད་དོ་ཡོད་རུང་མི་ཚུ་གིས་སླབ་མི་ནང་ལུ་དེ་སྦེ་འབད་རུང་ཁོང་ལུ་སྟབས་མ་བདེཝ་འདི་ཐོནམ་ཐོན་ས་ར་སྡོདཔ་མས་ཟེར་བཤད་ཅི། ད་རེས་ནངས་པ་སྟོད་མཚོ་རྒེད་འོག་གི་མི་སེར་སོ་ནམ་གྱི་ལཱ་འབད་མི་ཚུ་ཞིང་ཁར་ལུད་ཚུ་བཀལ་བའི་བསྒང་ར་ཡོདཔ་ད་ཁོང་ཆ་ཁྱབ་ཀྱིས་བྱ་ལ་དང་གེ་ཛ་དེ་ལས་ཚོད་བསྲེ་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ཁོང་གིས་ཐོན་ཤུགས་ཡར་དྲག་གཏང་ནིའི་དོན་ལུ་ལཱ་ཚུ་ག་དེམ་ཅིག་རྩ་འགེངས་ཏེ་འབད་རུང་སོ་ནམ་རྒྱ་སྐྱེད་འགོ་དཔོན་མེད་པའི་བསྒང་ལས་དུས་ཚོད་ཁར་ལུ་སོ་ནམ་དང་འབྲེལ་བའི་ཞབས་ཏོག་ཚུ་ཐོབ་མི་ཚུགས་པས་ཟེར་བཤད་ཅི། གཏེར་མཚོ་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་འདི་སྤྱི་ལོ་2021གི་ལོ་ཕྱེད་ཀ་དེ་ཅིག་ལས་དམིགས་བསལ་གྱི་ངལ་གསོ་ནང་ཡར་སོཔ་ཨིན་མས། སོ་ནམ་རྒྱ་སྐྱེད་འགོ་དཔོན་མེད་པའི་སྒང་ལས་ཚོད་བསྲེ་གི་སོན་དང་འབུཔ་གི་སྨན་ཚུ་དུས་ཚོད་ཁར་ཐོབ་མི་ཚུགས་པས། དེ་བཟུམ་སྦེ་སོ་ནམ་དང་འབྲེལ་བའི་སྟབས་མ་བདེཝ་ཅིག་ཐོན་རུང་གཞན་མི་རྒེད་འོག་ནང་ཞབས་ཏོག་ལེན་པར་ལྷོད་མི་ཚུགས་པས། ང་བཅས་ཀེ་བ་བརྐོ་ཚར་བའི་ཤུལ་སོ་ནམ་རྒྱ་སྐྱེད་འགོ་དཔོན་ལས་རྒྱབ་སྐྱོར་ལེན་དོ། དེ་ཡང་ཀེ་བ་ཚུ་ག་ཏེ་བཙོང་ནི་ཨིན་ན་དང་གོང་ཚད་ཚུ་གི་ཐད་ཁར་གནས་ཚུལ་ཚུ་ཧ་གོ་ཚུགས་པས། ཨིན་རུང་སོ་ནམ་རྒྱ་སྐྱེད་འགོ་དཔོན་མེད་པའི་སྒང་ལས་ལམ་སྟོན་དང་བསླབ་བྱ་བྱིན་མི་མེད་པའི་དཀའ་ངལ་འདུག། རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་ཡོད་པའི་སྐབས་ལྕངམ་ཚུ་ལངམ་སྦེ་ཐོབ་ཚུགས། ད་རུང་འགོ་དཔོན་འདི་གིས་གཡུས་ཁ་ལས་ཕར་ཐད་ཐད་ར་ང་བཅས་རའི་ལོ་ཐོག་ཚུ་ལྟ་རྟོག་འབད་བར་འོང་ནི་ཡོད་རུང་ད་རེས་འབད་བའི་སྒང་ལས་ཞབས་ཏོག་འདི་ཚུ་ཐོབ་མི་ཚུགས་པས། ཏེ་གཏེར་མཚོ་རྒཔོ་གིས་སླབ་མིའི་ནང་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་མེད་པའི་སྒང་ལས་སོ་ནམ་དང་འབྲེལ་བའི་འཆར་གཞི་གི་ལཱ་ཚུ་ནང་ཐོ་ཕོགཔ་མས་ཟེར་བཤད་ཅི། ཏེ་ལོ་ལྔ་ཚུན་ཚོད་ཏེ་ང་བཅས་འཆར་གཞི་གི་ལཱ་འདི་ཏེ་འབད་ནི་གི་འགན་ཁུར་འདི་ང་བཅས་ལུ་ཨིན་མས། ཏེ་ཨ་ནི་འབད་འབདཝ་ད་ལུ་ཏེ་ད་སོ་ནམ་རྒྱ་སྐྱེད་པ་མེད་པའི་སྒང་ལས་ཏེ་ད་ང་བཅས་ར་ཚོདམ་ནང་ལུ་འབད་བ་ཅིན་ཏེ་ཚོགས་ཐོག་ཅིག་མ་ཚངམ་བཟུམ་སྦེ་ཏེ་ཨ་ནི་བཟུམ་གྱི་གནས་སྟངས་ལུ་ཏེ་ཐུག་སྟེ་ཡོད་ཟེར་ཞུ་ནི་ལགས། ད་ང་བཅས་མི་སེར་ལུ་ཏེ་ཞབས་ཏོག་སྤྲོད་ནི་འབད་རུང་འདྲ། ཏེ་སྤྱིར་བཏང་སོ་ནམ་དང་འབྲེལ་བའི་གི་སྲིད་བྱུས་དང་ལཱ་ག་ཅི་ར་འབད་དེ་འབད་རུང་ཏེ་ཐོ་འདི་ཕོག་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་རྫོང་ཁག་སོ་ནམ་འགོ་དཔོན་ངོ་ཚབ་ཀྱིས་སླབ་མིའི་ནང་གཏེར་མཚོ་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་འདི་དམིགས་བསལ་གྱི་ངལ་གསོ་ནང་འགྱོ་བའི་ཤུལ་རྒེད་འོག་ནང་སོ་ནམ་དང་འབྲེལ་བའི་ལཱ་ཚུ་ཉེ་འདབས་ལུ་ཡོད་མི་ཁམས་དྭངས་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་གྱིས་ལྟ་རྟོག་འབད་དོ་ཟེར་ཨིན་མས། ཨིན་རུང་འགོ་དཔོན་འདི་ངལ་གསོ་ལས་མགྱོགས་སུ་ཅིག་སྦེ་ལོག་ལྷོད་པའི་རེ་བ་ཡོད་ཟེར་བཤད་ཅི། དེ་དང་གཅིག་ཁར་བཀྲ་ཤིས་སྒང་ལུ་ཡང་རྒེད་འོག་དག་པ་ཅིག་ནང་སོ་ནམ་རྒྱ་སྐྱེད་འགོ་དཔོན་མེདཔ་ལས་འཕྲལ་ཁམས་ཅིག་ཁར་སོ་ནམ་ལས་ཁུངས་ཀྱིས་སོ་ནམ་རྒྱ་སྐྱེད་འགོ་དཔོན་མེད་མི་རྒེད་འོག་ཚུ་ཐོ་བཀོད་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། གནམ་བྱཱར་གྱི་དུས་ཚོད་རན་ཡོད་མི་དང་བསྟུན་ཏེ་བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་དེ་ནང་ར་ཨ་མ་ཆུའི་མཐའམ་དང་སྡོད་མི་ཚུ་གཙང་ཆུ་ལུ་བརྟེན་པའི་ཉེན་ཁ་མི་འབྱུང་ག་མནོ་ཚ་གྱང་ལངམ་ལང་ས་ར་སྡོད་དགོ་དོ་ཡོདཔ་ཨིན་མས། ཏེ་དེ་ཡང་ས་གནས་ནང་སྡོད་མི་ཚུ་གིས་གཙང་ཆུ་གི་མཐའམ་དང་ཏེ་ཆུ་བྱ་རྐྱབ་དགོ་པའི་སྐོར་ལས་ཞུ་བ་ལོག་ཅི་ལོག་ཅི་ར་འབད་དེ་ཡོད་རུང་ངོས་ལེན་ཅིག་ཐོབ་མ་ཚུགས་པས། དེ་འབདཝ་ལས་ཁོང་གི་རྒྱུ་ནོར་ཚུ་བྱཱར་ཆུ་བྲེགཔ་དང་ཆརཔ་འབབ་པའི་གི་ཚ་གྱང་གིས་འབྲེལ་བ་ཡོད་པའི་དབང་འཛིན་ཚུ་གིས་ཐབས་ལམ་མགྱོགས་སུ་ཅིག་སྦེ་སྟོན་དགོ་པའི་གི་ཞུ་བ་འབདཝ་ཨིན་མས། ཉེ་ར་ཨ་མ་ཆུ་གི་ཉེ་འདབས་གཙང་ཆི་ལུ་ཟེར་ས་ལུ་མི་སྟོང་ཕྲག་ལྷགཔ་ཅིག་སྡོད་མི་ཡོདཔ་མ་ཚད་སློབ་གྲྭ་ལྟེ་བ་དང་སྨན་ཁང་དེ་ལས་དངུལ་ཁང་དང་མི་སྡོད་སའི་ཁྱིམ་ཚུ་གཙང་ཆུའི་མཐའམ་བདའ་སྟེ་ཡོདཔ་ཨིན་མས། ཏེ་མི་ཚུ་གིས་གཙང་ཆུ་དེ་ལས་ཉེན་སྲུང་འབད་ནི་གི་དོན་ལུ་ཆུའི་མཐའམ་བདའ་སྟེ་སྦ་དང་ཤིང་གི་རིགས་ཚུ་བཙུགས་ཏེ་འདུག། ཨིན་རུང་བྱཱར་གཙང་ཆུ་བྲེགཔ་ད་མི་གི་ཚེ་སྲོག་དང་རྒྱུ་ཅ་ལ་ཚུ་ཕྱགས་འབག་ནི་གི་ཉེན་ཁ་ཡོདཔ་སྦེ་བཤད་ཅི། ཉེན་ཁ་ར་ཧ་ད་ལ་ཏིག་ཏ་རི་རང་རེབ་ཏ་བག་དས་ཏིག་ཏ་དཀའ་ངལ་ཅ་ལ་ཧ་ད་ལ། གཙང་ཆུ་གི་མཐའམ་བདའ་སྟེ་སྡོད་ནི་འདི་ཉེན་ཁ་འདུག། དེ་ནང་དོན་ཉིད་ལས་གནམ་བྱཱར་ཆརཔ་ཤུགས་སྦེ་རྐྱབ་གཙང་ཆུ་བྲེག་པའི་སྒང་ལས་གཙང་ཆུ་གི་ཉེན་ཁ་མེད་པའི་ས་གོ་ཚུ་ནང་འགྱོ་དགོཔ་ཐོནམ་མས། ཏེ་ཆུའི་མཐའམ་བདའ་སྟེ་ཆུའི་བྱཱ་རྐྱབ་གནང་བ་ཅིན་དེ་གིས་སློབ་གྲྭ་དང་སྨན་ཁང་དེ་བཟུམ་སྦེ་ས་གནས་ཀྱི་མི་སེར་ཚུ་གི་མཐའ་དོན་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་མས། པྲོ་ཊེག་ཤཱན་ཐུར་གནང་ནི་ལགས། ཕམ་ནི་ཚེ་དབང་ཕ་ཡི་ར་ཅེ་དོང་ཏེ་རང་ཤོ་ནུ་ན། གནམ་བྱཱར་ཆརཔ་རྐྱབ་པའི་སྒང་ལས་ང་བཅས་ཀྱི་ཁྱིམ་ནང་ལུ་ཆུ་ཚུ་འཛུལ་ཏེ་སྟབས་མ་བདེ་ཁག་ཁ་བཟོ་སྟེ་ཡོདཔ་མ་ཚད་མི་གི་ཚེ་སྲོག་ལུ་ཡང་ཉེན་ཁ་འདུག། ཏེ་གཞུང་གིས་ཆུ་བྱཱ་རྐྱབ་ནི་གི་ཐབས་ལམ་ཅིག་སྟོན་གནང་པ་ཅིན་བཀའ་དྲིན་ཆེ་ནི་མས། གཞུང་གིས་གནང་ཐབས་ཏེ་ཆོ་ནི་ལགས་ནི་ཆུ་བྱཱ་ཏེ་ཕིན་གནང་ནི་ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ཨའི་བ་ཉེན་ཁ་ཅ་ལ་ཐ་ག་ཨོ་མ་བ་ཛར་ལེན་ཨ་ནི་གི་ལ་ལ་ཐ་གོམ་དར་ག་ནི། ནཱ་ལུ་སྡོད་ནི་འདི་ཉེན་ཁ་འདུག། འདི་ཡང་བྱཱར་ཆུ་བྲེག་པའི་སྒང་ལས་ཆུ་རུད་ཀྱི་ཉེན་ཁ་མེད་སའི་ས་གོ་ནང་འགྱོ་ནི་མ་གཏོགས་གཞན་མི་ཐབས་ལམ་ག་ནི་ཡང་མིན་འདུག། འདི་གིས་སྦེ་ཆུ་བྱཱ་རྐྱབ་དགོཔ་འདི་ཁག་ཆེཝ་སྦེ་ར་ཡོད། སྒོམ་དར་རྒེད་འོག་བདག་སྐྱོང་དང་འཁྲིལཝ་ད་ཆུ་བྱཱ་རྐྱབ་ནི་གི་དོན་ལུ་ས་འཇལ་ནི་གི་ལཱ་དང་ཟད་འགྲོ་ག་དེམ་ཅིག་གནས་འོང་ག་བལྟ་དགོཔ་ཡོད་ཟེར་ཨིན་མས། ཆུ་བྱཱ་རྐྱབ་ནི་སྐོར་ལས་འདི་ག་གིས་ཡང་ད་ལྟོ་ཚུན་ཚོད་འདི་ག་གིས་ཡང་པ་མ་རྐྱབ་མས་ལགས། ད་ཨིན་དེ་ར་འབད་རུང་ད་ས་གནས་གཞུང་གསུམ་པ་ནང་ང་ར་བཙག་འཐུ་གྲུབ་འབདཝ་ད་ལུ་ཏེ་ང་བཅས་ཀྱི་དཀའ་ངལ་འདི་གཟིགས་ཞིནམ་ལས་སྦེ་ཏེ་ང་བཅས་ཀྱི་རྐྱེན་ངན་འཛིན་སྐྱོང་གི་ཁ་ཐུག་ལས་ཏེ་ཨ་ནི་བཟུམ་སྟབས་མ་བདེཝ་ཡོད་པ་ཅིན་ཏེ་ཁོ་ཁྱབ་ཀྱིས་རྒྱབ་སྐྱོར་ཅིག་ཡོད་ཟེར་དེ་སྦེ་གསུངས་ཞིནམ་ལས་ང་བཅས་ཀྱིས་ཏེ་ངེའི་ཁ་ཐུག་ལས་ང་བཅས་རྒེད་འོག་བདག་སྐྱོང་ཁ་ཐུག་ལས་སྦེ་ཏེ་མ་དངུལ་ཅིག་ཨ་ཙི་ཅིག་འཚོལ་དོ་ཟེར་ཞུ་ནི་ལགས། ཉེ་ར་ཨ་མ་ཆུའི་མཐའམ་བདའ་སྟེ་ཆུ་བྱཱ་ཅིག་མ་རྐྱབ་ཚུན་ཚོད་ས་གནས་ཀྱི་མི་སེར་ཚུ་ཆུ་རུད་མི་ཐོན་ག་མནོ་བའི་ཚ་གྱང་ལངམ་ལང་ས་སྡོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནམ་བྱཱར་འགོ་བཙུགས་མི་དང་བསྟུན་ཏེ་ཕུན་ཚོགས་གླིང་དྲུང་ཁག་ཁྲོམ་སྡེའི་འགོ་དཔོན་ཚུ་གིས་ས་རུད་བཀག་ནི་གི་ཐབས་ཤེས་ཚུ་བཏོན་དོ་ཡོདཔ་ཨིན་མས། ཏེ་ད་རེས་འགོ་དཔོན་ཚུ་དང་ཁས་བླངས་པ་ཚུ་གིས་རིན་ཆེན་སྡིངས་ལྷ་ཁང་གི་འོག་ལུ་ས་ཆ་ཨེ་ཀར་གསུམ་དེ་ཅིག་ནང་ལུ་སྦ་གི་ལྕངམ་སྟོང་ཕྲག་གསུམ་ལྷགཔ་ཅིག་བཙུགས་ནུག། ཡོངས་གྲགས་ལུ་མཁར་པན་ཏི་དགོན་པ་ཟེར་སླབ་མི་རིན་ཆེན་སྡིངས་ལྷ་ཁང་གི་འོག་ལུ་ས་གོ་འདི་ས་རུད་ཆད་ནིའི་ཉེན་ཁ་སྦོམ་ཡོདཔ་ཨིན་མས། ཏེ་ལྷ་ཁང་གི་འོག་ལུ་ས་རུད་ཁག་མང་རབས་ཅིག་ཆད་དེ་ཡོདཔ་ལས་ད་རེས་ལྷ་ཁང་འདི་ལུ་ཡང་ཉེན་ཁ་ཡོདཔ་ཨིན་མས། སྣུམ་འཁོར་བཞག་སའི་ས་གོ་ཆ་ཤས་ཅིག་ཕྱགས་འབག་སྟེ་ཡོདཔ་ད་ས་གོ་འདི་ནང་དང་མི་འགྱོ་སའི་ལམ་དེ་ལས་སྦོ་ལོགས་ཁར་ཡོད་པའི་མཆོད་རྟེན་ཅིག་གུ་སེ་གོལ་ཚུ་ཡང་ཐལ་ནུག། ལྷ་ཁང་འདི་ནང་སྡོད་མི་དགེ་སློང་ཚུ་དུས་ཅི་ཡང་ས་རུད་མི་ཆད་ག་ཟེར་ཚ་གྱང་ལངས་ཏེ་འདུག། ན་ཧིང་གི་ལོ་འདི་ནང་ར་འདི་ནང་ལུ་ནོ་ནོ་གི་ཁྱིམ་གཉིས་དེ་ཅིག་ཆརཔ་འབག་འགྱོ། ཏེ་དེ་སྦེ་ཡར་སོང་། ད་དུས་ཅི་གི་ལོ་འདི་ནང་ཆརཔ་འདི་གནམ་མེད་ས་མེད་ཤུགས་སྦེ་ར་རྐྱབ་སྟེ་གི་སྦེ་འགྱོ་འགྱོཝ་ཅིག་འབད་བ་ཅིན་ད་མར་ནཱ་ཉེ་རྒྱབ་ཁར་ཡོད་མི་གི་མཆོད་རྟེན་ལུ་གནོད་པ། དང་པ་ར་ཨ་ནི་འདི་གནོད་པ་བྱུང་ཟེར་ཞུ། གཉིས་པ་འདི་གུ་ལྷོད་པའི་སྒང་ལས་ཨ་ནི་མཆོད་རྟེན་འདི་མར་ཁ་ཐུག་འགྱོ་བའི་སྒང་ལས་ཏེ་ད་ལས་གཉིས་པ་འདི་གུ་འདི་ད་ལས་ཡར་ལྷ་ཁང་འདི་གུ་ཤི་བའི་སྒང་ལས་ཏེ་ད་ལས་ནཱ་ང་བཅས་དགོན་པ་གི་ལྷ་ཁང་འདི་ཏེ་ཨ་ནཱ་ལས་ཕར་མར་ཁ་ཐུག་འགྱོ་སྦེ་ཏེ་འབད་ནི་གི་ཉེན་ཁ་འདུག་ཟེར་ཞུ་ནི། ཁོ་གིས་སླབ་མིའི་ནང་ཁོང་གི་ཧོངས་ལས་འབྲེལ་བ་ཡོད་པའི་དབང་འཛིན་ཚུ་ལུ་ཞུ་བ་ཕུལ་ཏེ་རྒྱབ་སྐྱོར་འཚོལ་ཡི་ཟེར་ཨིན་མས། ཏེ་ཁོང་ལུ་རྒྱབ་སྐྱོར་ཐོབ་སྟེ་ལྷ་ཁང་གི་འོག་ལུ་རྩིགཔ་ཚུ་རྐྱབ་སྟེ་ཡོད་རུང་དེ་གིས་ཕན་ཅིག་ཐོགས་མ་ཚུགས་ཟེར་ཨིན་མས། དེ་འབདཝ་ལས་དྲུང་ཁག་དང་ཁྲོམ་སྡེ་འགོ་དཔོན་ཚུ་གིས་ཐབས་ལམ་སོ་སོ་ཅིག་བཏོནམ་ཨིན་མས། ང་བཅས་ར་ནཱ་བྱིན་ཅན་གྱི་ཏེ་ལྷ་ཁང་དེ་ལས་ནི་ནཱ་ཕར་ཚུར་གཞིས་ཆགས་སྡོད་མི་མི་སེར་ག་ར་ལུ་ཏེ་གནམ་མེད་ས་མེད་རྒྱུ་དངོས་དང་ཏེ་སྲོག་ཤ་ལུ་གནམ་མེད་ས་མེད་ཉེན་ཁ་བཀལ་བཀལ་ས་ར་ཡོད་ཡོད་ཟེར་ཞུ་ནི་སྦེ་ཨིན། ཏེ་དེ་འབད་ནི་དེ་གིས་ཏེ་གཞུང་གི་ཁ་ཐུག་ལས་མ་གཟིགས་མ་ལྕོགས་མེན་པས། ཏེ་ནཱ་ལས་མར་ཐབས་ལམ་མ་འདྲཝ་བཏོན་ཏེ་སྦེ་ཏེ་བྱག་རྩིགཔ་འདི་ཚུ་ཡང་མ་བཏུབ་བཏུབ་སྦེ་རྐྱབ། བྱག་རྩིགཔ་འདི་ཚུ་ཡང་ཏེ་ས་རུད་ཀྱིས་ཏེ་ཆེ་གཅིག་ཁར་འབག་འགྱོ་བའི་སྒང་ལས་ཏེ་ང་བཅས་ནཱ་གི་འདི་ག་དེ་སྦེ་བརྟན་ཏོག་ཏོ་ཅིག་རྩ་དང་སྤུ་ལས་འགྱོ་མི་ཚུགས་པས་ཟེར་ཞུ་ནི། ཏེ་དེ་སྒང་ལས་བརྟེན་ཏེ་ཏེ་ད་རིས་ང་བཅས་ར་ནཱ་ཤིང་གི་ལྕངམ་ཅིག་བཙུགས་ཏེ་སྦེ་ཏེ་དུམ་གྲ་ཅིག་འདི་གིས་སྦེ་སྒྲིང་སྒྲིང་ཅིག་མི་འགྱོ་ག། རྒྱལ་ཁབ་ཀྱི་རྐྱངམ་ཅིག་མེན་པར་འཛམ་གླིང་རྒྱལ་ཁབ་ནང་ར་ཏེ་གནམ་སའི་གི་འགྱུར་བཅོས་འགྱོ་བའི་སྒང་ལས་ནི་འདི་གི་ནད་པ་གནམ་མེད་ས་མེད་འོང་མས་པ་ལགས། ཨ་ནི་འབདཝ་ད་ལུ་ཕུན་ཚོགས་གླིང་ཁྲོམ་སྡེ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ནཱ་ད་ལྟོ་ང་བཅས་ས་རུད་འདི་ཚུ་ག་ར་ཐོན་མི་འགྱོ་མི་འདི་ཚུ་འདི་ལེགས་ཤོམ་སྦེ་ང་བཅས་ད་ལྟོ་ལས་ར་ཏེ་བདག་འཛིན་འདི་མ་འཐབ་འདྲཝ་ཅིག་འབད་བ་ཅིན་ང་བཅས་ད་ལྟོ་ནཱ་ཧེ་མའི་ལྷ་ཁང་འདི་ལགས་གནམ་མེད་ས་མེད་ཉེན་ཁ་ཡོད་ནི་མས་ལགས། སྦ་གི་ལྕངམ་བཙུགས་ནིའི་ལས་རིམ་ནང་མི་200་མ་ལངམ་ཅིག་གིས་གྲལ་ཁར་གཏོགས་ནུག། ཏེ་འགོ་དཔོན་ཚུ་གིས་སླབ་མིའི་ནང་སྦ་འདི་ཚུ་མགྱོགས་པ་ར་ཕོ་རྒྱབ་མ་ཚད་ར་ཏོ་ཡང་ལེ་ཤ་སྦེ་ཆད་འགྱོ་དོ་ཡོདཔ་ལས་ས་རུད་བཀག་ནི་ནང་ལུ་ཕན་ཐོགས་འོང་ཟེར་བཤད་ཅི། ཨིན་རུང་ས་གནས་དེ་ཁར་སྡོད་མི་ལ་ལུ་ཅིག་ཐབས་ཤེས་དེ་གིས་ལཱ་ག་དེ་སྦེ་འབད་བཏུབ་ག་ཟེར་དོགས་པ་ཆགས་ཏེ་འདུག། ཁོང་ཆ་ཁྱབ་ཀྱིས་སླབ་མིའི་ནང་སྦ་བཙུགས་མི་དེ་གིས་ལཱ་འབད་བཏུབ་ནི་ཨིན་རུང་ཉེན་སྲུང་གི་དོན་ལུ་རྩིགཔ་ཚུ་རྐྱབ་ནི་དེ་ཁག་ཆེ་བས་ཟེར་བཤད་ཅི། དེ་འབདཝ་ལས་ཁོང་ཆ་ཁྱབ་ཀྱིས་འབྲེལ་བ་ཡོད་པའི་ལས་སྡེ་ཚུ་ལུ་དུས་ཚོད་མ་ཕྱིསཔ་ཅིག་ལས་ཐབས་ཤེས་དྲག་ཤོས་ཚུ་བཏོན་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ལམ་འགྲུལ་འབད་མི་ཚུ་གི་ཉེན་སྲུང་ཡོདཔ་བཟོ་ནི་གི་དོན་ལས་ཏེ་རྒྱལ་གཞུང་འབྲུག་གི་དགའ་བདེ་གིས་འབྲུག་བཟོ་འཕྲིན་དང་སྐྱེལ་འདྲེན་དབང་འཛིན་དང་ཆ་མཉམ་འབྲེལ་འབད་དེ་གཟའ་ལྷག་པའི་ཚེས་ལས་འགོ་བཙུགས་ཏེ་པི་ཊི་ལའི་སེནསི་ཟེར་སྣུམ་འཁོར་བཏང་ཆོག་པའི་གི་ཁྱད་རིག་གི་ཆོག་ཐམ་ཡོད་མི་ཚུ་ལུ་སྨྱོ་རྫས་ཀྱི་བརྟག་དཔྱད་འགོ་འདྲེན་འཐབ་ནི་ཨིན་མས། ཏེ་རྒྱལ་ཡོངས་སྨྱོ་རྫས་ལས་བྱེད་ཚོགས་པ་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་དེ་སྦེ་འབད་དགོ་མི་དེ་ཡང་སྨྱོ་རྫས་སྤྱོད་མི་ལས་བརྟེན་ཏེ་སེམས་ཁམས་དང་སྤྱོད་ལམ་དང་འབྲེལ་བའི་གི་སྟབས་མ་བདེཝ་ཐོན་མི་ཚུ་རྩ་མེད་བཏང་ནི་གི་དོན་ལས་ཨིནམ་སྦེ་བཀོད་ནུག། ཏེ་ལས་རིམ་གྱི་སྐབས་ལུ་སྡོད་ཡུལ་ཚུ་དང་འབྲེལ་བ་འཐབ་ཞིནམ་ལས་རང་སྡོད་ས་གི་སྦོ་ལོགས་ཁར་ཡོད་པའི་སྨྱོ་རྫས་བརྟག་དཔྱད་ཀྱི་ལྟེ་བ་ཚུ་ནང་སྙན་ཞུ་འབད་དགོཔ་སྦེ་སླབ་ནི་ཨིན་མས། ཨིན་རུང་སྡོད་ཡུལ་ཚུ་སྨྱོ་རྫས་ལག་ལེན་འཐབ་མི་ཨིན་པ་ཅིན་ཁས་བླངས་འབད་དེ་སླབ་ཆོག་ནི་ཨིནམ་ད་དེ་གི་ཤུལ་ལས་སྨྱོ་རྫས་ཀྱི་བརྟག་དཔྱད་འབད་མ་དགོ་པར་སྦོ་ལོགས་ཁར་ཡོད་པའི་སྨན་བཅོས་ལྟེ་བ་ཚུ་ནང་ལུ་བཏང་ནི་ཨིན་མས། དེ་ཤུལ་ལས་ལས་རིམ་འདི་ཞི་གཡོགཔ་དང་ལས་འཛིན་དེ་ལས་སྒེར་སྡེ་དང་དམག་སྡེའི་མི་ངོམ་ཚུ་གི་དོན་ལུ་ཡང་འགོ་འདྲེན་འཐབ་ནི་གི་ལཱ་འགོ་འདུག། དེ་དང་གཅིག་ཁར་ཕུན་ཚོགས་གླིང་གི་ཁྲིམས་སྲུང་འགག་པ་ཚུ་གིས་ཁ་ཙ་ས་མཚམས་འགེགས་སྲུང་ཁ་ལས་ཏེ་རྒྱ་གར་གྱི་གླ་འཁོར་སྡོད་ཡུལ་ཅིག་སྨྱོ་རྫས་འབག་སྟེ་ཡོདཔ་སྦེ་མཐོང་མི་གི་ཤུལ་བཟུང་ཡོདཔ་ཨིན་མས། ཏེ་རྒྱ་གར་ཨ་ལི་པུར་གྱི་ས་གནས་དལ་སིང་པ་ར་ལས་ཨིན་མི་རྒྱ་གར་གྱི་མི་ཁུངས་དེ་གིས་སྨྱོ་རྫས་ཡོངས་གྲགས་ལུ་ཨེསི་པི་པླཱས་ཟེར་མི་སྟོང་ཕྲག་གསུམ་ལྷགཔ་ཅིག་སྣུམ་འཁོར་ཝེན་ཅིག་ནང་ལུ་འབག་སྟེ་ཡོདཔ་སྦེ་མཐོང་ནུག། ཁྲིམས་སྲུང་འགག་སྡེ་དང་འཁྲིལཝ་ད་སྨྱོ་རྫས་ཚུ་ཡང་ཕད་ཙི་དཀརཔོ་ཅིག་ནང་ལུ་བསྡམས་ཞིནམ་ལས་གདོང་ཁ་གི་འགྲུལ་པ་སྡོད་ས་གི་སྡོད་ཁྲི་གི་འོག་ལུ་ཡིབ་སྟེ་འབག་འོང་ནུག་ཟེར་བཤད་ཅི། ཏེ་དེ་དང་གཅིག་ཁར་ཁྲིམས་སྲུང་འགག་པ་གིས་ཕོ་སྐྱེས་དེ་དང་གཅིག་ཁར་ལག་གཉེར་འབད་མི་གི་ཆ་རོགས་ཚུ་འཚོལ་བའི་བསྒང་ར་འདུག། ཧེ་མའི་ལྟ་བཤལཔ་ལམ་སྟོན་པ་ཅིག་གིས་ཏེ་པདྨ་དགའ་ཚལ་དུམ་མིང་རྒེད་འོག་ཏེ་དུ་རིང་རི་ལུ་བྱ་གསོ་སྐྱོང་ཁང་བཙུགས་ཏེ་ཚོང་ལཱ་འབད་ནི་འགོ་བཙུགས་ཏེ་སྦེ་འདུག། ཏེ་ཁོ་གིས་འགོ་དང་པ་བྱི་ཅུང་500་བཙུགས་ཏེ་ཏེ་ལཱ་འབད་མི་དེ་གིས་ས་གནས་ནང་ལུ་ལཱ་གཡོག་གི་གོ་སྐབས་བཟོ་ཚུགས་ཏེ་ཡོདཔ་མ་ཚད་རྒྱལ་ཁབ་ནང་ལུ་ཕྱི་ལས་ནང་འདྲེན་འཐབ་མི་སྒོ་ནོར་གྱི་ཐོན་སྐྱེད་དེ་མར་ཕབ་འབད་ནི་ནང་ཡང་ལྷན་ཐབས་འབད་ཚུགས་ཏེ་ཡོདཔ་ཨིན་མས། སྐྱེས་ལོ་30 གྲངས་ནང་འབད་མི་ཆོས་སྐྱིད་རྡོ་རྗེ་གིས་སྤྱི་ལོ་2021 ལུ་ནད་ཡམས་ཐོན་ཏེ་ར་འབད་རུང་བྱ་གསོ་སྐྱོང་ཁང་འདི་བཙུགས་ནུག། ཏེ་ཆོས་སྐྱིད་ཁོ་ར་ཧེ་མ་ལྟ་བཤལཔ་ལམ་སྟོན་པ་ཅིག་ཨིན་རུང་ཁོ་གིས་གཡུས་ཁ་ལུ་བྱ་གསོ་སྐྱོང་གི་ཚོང་ལཱ་འགོ་བཙུགས་ནི་སྦེ་ཐག་བཅད་ཡོདཔ་ཨིན་མས། ཨིན་རུང་ད་རེས་ཁོ་ལུ་བྱ་ཤ་ཚོང་འབྲེལ་འཐབ་ནི་ནང་ཚོང་ལམ་མེད་པའི་དཀའ་ངལ་བྱུང་སྟེ་ཡོདཔ་སྦེ་བཤད་ཅི། ཏེ་ནད་ཡམས་ཅིག་ཐོན་སྦེ་ཏེ་ཧ་ལམ་ཅིག་ལས་ཊུ་རི་ཛམ་བཀོ་བཞག་སྦེ་ཏེ་ནཱ་འོངམ་སྦེ་ག་ཅི་ལོ་ལགས། ང་ར་ཏེ་2021 ནང་500 ནམ་བར་ཅིག་འབག་སྦེ་འགོ་བཙུགས་ཡི་ཟེར་ཞུ་ནི་ཨིན་ལགས། བོའི་ལར་གྱི་ལགས། ཏེ་ཨ་ནི་ཊའིམ་ནང་ཏེ་མར་ཀེཊ་དང་ཨ་ནི་ཚུ་ལེགས་ཤོམ་མེད་པས་ལགས། ཏེ་ཨ་ཙི་ལོསི་ཕོག་ཡི་ཟེར་ཞུ་ནི་ཨིན་ལགས། ཨིན་རུང་འཕྲལ་ཁམས་ཅིག་ཁར་རྫོང་ཁག་འདི་ནང་ཤ་ཁང་བཙུགས་མི་ཚུ་དང་གཅིག་ཁར་མཉམ་འབྲེལ་འབད་བའི་ཤུལ་ཁོང་གི་ཚོང་འབྲེལ་གྱི་དཀའ་ངལ་འདི་ཧ་ལམ་སེལ་ཚུགས་ནུག། ཏེ་སྔོན་མ་འབདཝ་ད་ནི་ཏེ་མར་ཀེཊ་དང་ཚུ་མ་ཐོབ་སྨོ་ཤིག་ལགས། ཏེ་དང་ཞག་ཡར་འགྱོ་འབདཝ་ད་མར་ཀེཊ་དང་ཚུ་མིཊ་བེན་ཌར་དང་ཚུ་གཅིག་ཁར་མི་ཊིང་རྐྱབ་སྟེ་རེཊ་འདི་ཚུ་ཕིགསི་རྐྱབ་སྨོ་ཤིག་ལགས། དེ་ལས་ཨ་ནཱ་ལས་མར་ཀེཊ་ཡང་ཐོབ་ཅི་ཟེར་ཞུ་ནི་ཨིན་ལགས། ད་ལས་ཕར་འདི་བིཛ་ནེསི་སག་སེསི་ཤོར་དོ་འོང་ཟེར་ནི་མནོཝ་མས་ལགས། ད་རུང་ཁོ་གིས་ཁོ་རའི་ཚོང་ལཱ་འདི་རྒྱ་སྐྱེད་འབད་ནི་གི་དོན་ལས་མ་དངུལ་ལུ་སྒུག་པའི་བསྒང་ར་འདུག། ད་ཨ་ནི་ད་ལྟོ་1500 ཀེ་པ་སི་ཊི་གི་ཡོད་ལགས། ཨ་ནི་ཕಾರ್ಮ್ གི་ལས་ད་ལྟོ་ལགས། ཏེ་ད་རུང་བིག་ཊི་ཀེ་ལས་རྒྱབ་སྐྱོར་ཅིག་ཡོད་ལགས། ཨ་ནི་ཇུ་ལའི་ནང་ལགས། བ་ཇེཊ་གསརཔ་འོང་དོ་ལགས། ད་རུང་ཨ་ནི་བ་སྦོམ་རྐྱབ་ནི་གི་སེམས་ཡོད་ལགས། ཏེ་ཁོ་གིས་བྱ་ཤ་ཚོང་འབྲེལ་གྱི་དོན་ལས་ཟད་འགྲོ་དངུལ་ཀྲམ་250,000 བཏང་སྟེ་ད་ལས་ཕར་ཁོང་གིས་བྱ་1300 དེ་ཅིག་གསོ་ནི་སྦེ་འདུག། བྱི་ཅུང་དང་བྱའི་གཟེབ་ཚུ་ཡང་ཏེ་རྫོང་ཁག་སྒོ་ནོར་ལས་ཚན་གྱིས་རྒྱབ་སྐྱོར་འབད་དོ་ཡོདཔ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་ད་ཕྱི་ཁར་རྒྱལ་སྤྱིའི་གནས་ཚུལ་ལོག་སྟེ་ར་ཚར་གཅིག་ཕུལ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ལས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ལོ་ལྟར་ཐིམ་ཕུག་གི་སྨོན་ལམ་ཆེན་མོ་འདི་དབུ་བཞུགས་གནང་དོ་ཡོདཔ་ཨིན། ལམ་འགྲུལ་འབད་མི་ཚུ་གི་ཉེན་སྲུང་གི་དོན་ལུ་གཟའ་ལྷགཔ་ལས་པི་ཊི་ལའི་སེནསི་ཟེར་ཁྱད་རིག་གི་ཆོག་ཐམ་ཡོད་མི་དེད་གཡོགཔ་ཚུ་ལུ་སྨྱོ་རྫས་ཀྱི་བརྟག་དཔྱད་འབད་ནི་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ཚུ་ནང་ལུ་གློག་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་འདི་ཞུ་གེ། ཏེ་ནངས་པ་རང་ཟླ་4 པའི་ཚེས་8 ཤུལ་མམ་ཏེ་གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་ཏེ་རབ་གནས་འབད་ནི་དང་སྦྱིན་སྲེག་ཕུལ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཏེ་ཁྱིམ་ལཱ་འགོ་བཙུགས་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་གཤིན་པོ་གི་ལཱ་འབད་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་4 པའི་གི་ཚེས་9 ཏེ་གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་ལྷ་སྲུང་གསོལ་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཏེ་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་རྟེན་འབྲེལ་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚུ་བཏུབ་པས། ཨིན་རུང་ཞིང་ཁར་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་བཟུམ་སྦེ་ར་གཟའ་སྐར་འཕྲོད་སྦྱོར་འདི་དེ་ཅིག་སྦེ་ཞུ་ཚརཝ་ཨིན། ཏེ་དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གཟིགས་གནང་། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་549 ཞིང་ཨང་GSR981 དང་ཁྲམ་ཨང་551 ཞིང་ཨང་GSR 53983། དེ་ལས་#55-455GSR179 ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་550འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་བཅོལ་གནང་ཡོདཔ་ལས་བརྟེན་སྤྱི་ཟླ་6པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་4པའི་སྤྱི་དོན་ཁང་ནང་ལུ་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡིག་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཟོར་ལས་ཏཱ་ལ་བཱས་ཏི་ཚུན་གྱི་གློག་ཐག་KV33འབད་མི་དང་གོ་ལན་ཏི་གཙང་ཆུའི་ས་ཁོངས་ནང་ཊ་ཝར་བཞི་གསར་སྒྲུབ་འབད་ཡོད་མི་འདི་སྤྱི་ཟླ་5པའི་སྤྱི་ཚེས་29ལས་གློག་ནི་བླུགས་བཞག་ནི་ཟེར་མས། དེ་འབདཝ་ལས་དེའི་ཉེ་འདབས་ལས་ཕར་སྡོད་མི་བསམ་གྲུབ་ཆོས་གླིང་དང་ཇོ་མོ་གཙང་ཁ་དྲུང་ཁག་འོག་གི་མི་སེར་ཚུ་གིས་རང་དང་རང་སོའི་སྒོ་ནོར་སེམས་ཅན་ཚུ་གོང་འཁོད་ས་གནས་ཚུ་ནང་འགྱོ་ནི་ལས་འཛེམ་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱི་ཉེན་ཁ་མེད་པ་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་ཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ཇར་གྱི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་འགྱུར་ཏེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཉེན་ཁ་མེད་པ་ཟེར་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་4པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་7773254དང་763991ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་4པའི་གི་ཚེས་9ལས་11ཚུན་སྒྲོལམ་གཡུ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་མཆོད་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797དང་17573807ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་བྱེ་ནག་རྒེད་འོག་ཤར་ཁོ་ཐང་ཁ་རྡོ་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་དེ་རང་ཟླ་4པའི་ཚེས་8དང་9་སྤྱི་ཟླ་5པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226000གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མེན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལཱ་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787 དང་330788 ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་549 ཞིང་ཨང་GSR981 དང་ཁྲམ་ཨང་551 ཞིང་ཨང་GSR983 དེ་ལས་ཁྲམ་ཨང་55 ཞིང་ཨང་GSR17 9 ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་5.50 འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲུན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་6པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་4པའི་སྤྱི་དོན་ཁང་ནང་ལུ་གོང་ཁེ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386 དང་17363714 ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཟོལ་ལས་ཏཱ་ལ་བཱས་ཏི་ཚུན་གྱི་གློག་ཐག་KV33 འབད་མི་དང་གོ་ལན་ཏི་གཙང་ཆུའི་ས་ཁོངས་ནང་ཊ་ཝར་བཞི་གསར་སྒྲུབ་འབད་ཡོད་མི་འདི་སྤྱི་ཟླ་5པའི་སྤྱི་ཚེས་29ལས་གློག་ནི་བླུག་བཞག་ནི་ཟེར་མས། དེ་འབདཝ་ལས་དེའི་ཉེ་འདབས་ལས་ཕར་སྡོད་མི་བསམ་གྲུབ་ཆོས་གླིང་དང་ཇོ་མོ་གཙང་ཁ་དྲུང་ཁག་འོག་གི་མི་སེར་ཚུ་གིས་རང་དང་རང་སོའི་སྒོ་ནོར་སེམས་ཅན་ཚུ་གོང་ཁེ་ས་གནས་ཚུ་ནང་འགྱོ་ནི་ལས་འཛེམ་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མེད་པ་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་ཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་དབང་ཆུ་ནང་ལུ་བཏོན་བཏང་ནི་ཟེར་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ཇར་གྱི་ཆུ་སྒོ་ཕྱེ་སྟེ་ཆུ་ག་ར་དབང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་འགྱུར་ཏེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་དབང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མེད་པ་ཟེར་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་4པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་མ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་17731254 དང་17639015 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་སྒྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་སྒྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་4པའི་གི་ཚེས་9ལས་11ཚུན་སྒྲོལ་མ་གཡུ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་མཆོད་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797 དང་17573807 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་བྱེ་ནག་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་འདི་རང་ཟླ་4པའི་ཚེས་8དང་9 སྤྱི་ཟླ་5པའི་སྤྱི་ཚེས་28དང་29 ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955 ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་ bbsclhr2023@gmail.com གི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2326000 གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787 དང་330788 ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྫོང་ཁག་འོག་གི་བ་འཇོ་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་གིས་ང་བཅས་ར་རྒྱལ་ཁབ་ནང་ལུ་སོ་ནམ་གྱི་ཐོན་ཁུངས་ཚུ་ཡར་རྒྱས་གཏང་ནི་གི་དོན་ལུ་ཞིབ་འཚོལ་གྱི་ལཱ་ཚུ་འབད་དེ་ར་ཡོདཔ་ཨིན། དེ་ཡང་སྤྱིར་བཏང་ང་བཅས་ར་སོ་ནམ་གྱི་ལཱ་ཚུ་འབད་ཞིནམ་ལས་རྒྱལ་ཁབ་ནང་ལུ་ཐོན་ཁུངས་ཚུ་འབོར་ཆེ་ཏོག་ཏོ་སྦེ་བཟོ་སྟེ་རང་མགོ་རང་འདྲོངས་ཀྱི་སྲིད་བྱུས་ཚུ་སྒྲུབ་ཐབས་ཀྱི་དོན་ལས་ཨིན་མས། ད་རིས་ཀྱི་ལས་རིམ་ནང་ལུ་གཙོ་བོ་ར་སོ་ནམ་དང་འབྲེལ་བའི་ཤིང་འབྲས་ལྡུམ་ར་ཚུ་ག་དེ་སྦེ་བཟོ་དགོཔ་ཨིན་ན་དང་ཤིང་འབྲས་ཚུ་བཙུགས་པའི་གི་སྐབས་ག་དེ་སྦེ་ར་བདག་འཛིན་འབད་དེ་བཙུགས་དགོཔ་ཨིན་ན་ཚུ་གི་སྐོར་ལས་འགྲེམས་སྟོན་ཚུ་འབད་དེ་ཕུལ་ནི། ད་རིས་ཀྱི་ནང་ལུ་འབད་བ་ཅིན་གུ་ལུའི་ཤིང་འབྲས་ཚུ་སོན་བཏབ་ནི་ལས་འགོ་བཙུགས་རྡོག་མ་བཏགས་ནི་ཚུན་བདག་འཛིན་འབད་དགོ་པའི་སྐོར་ལས་ཕུལ་ནི་ཨིན། ཏེ་ད་ལྟོ་ནཱ་བ་འཇོ་ལུ་ཞིབ་འཚོལ་ལྟེ་བ་ནང་འབད་བ་ཅིན་ང་ནཱ་ས་ཁ་མ་ས་གི་ཨ་ནི་སབ་ཊོ་པི་ཀལ་ཕུ་རུཊསི་ཟེར་སླབ་མས་པ། ཨིང་སྐད་འབད་བ་ཅིན་ཨ་ནི་འདི་ཚུ་ང་གིས་བལྟ་དོ་ཟེར་ཞུ་ནི་ལགས། དེ་ནང་ཨ་བ་ཀ་ཌོ་ཌེ་གཱོན་ཕུ་རུཊ་དེ་ལས་ནཱ་མར་ཝའིན་གྲེབསི་དང་ཨ་ནི་ཚུ་ཚུད་ཡི་ཟེར་ཞུ་ནི་ལགས། ཨ་ནི་ཚུ་ལགས། ད་ནཱ་ལུ་ཨ་ནི་ཞུ་དགོ་པའི་དྲི་བ་ཟེར་རུང་དང་པ་ར་ཏེ་ད་རིས་ང་བཅས་ར་ནཱ་ཏེ་ཡོངས་གྲགས་ལུ་ང་བཅས་ར་ཨིང་སྐད་ནང་ལས་འབད་བ་ཅིན་ཨ་བ་ཀ་ཌོ་ཟེར་སླབ་ཨིན་མས་ལགས། ད་གུ་ལི་ཟེར་ཏེ་ང་བཅས་ཀྱི་ཏེ་སྐད་ཡིག་ནང་ལས་འབད་བ་ཅིན་ད་གུ་ལི་ཟེར་དེ་སྦེ་ཞུཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་ད་གུ་ལི་འདི་ད་རིས་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་ག་དེ་སྦེ་འགོ་བཙུགས་ཏེ་གི་སྦེ་ཏེ་ད་རིས་ཀྱི་གནས་སྟངས་བཟུམ་ཅིག་ནང་ལུ་འབད་བ་ཅིན་ནཱ་ཞིབ་འཚོལ་ལྟེ་བ་ནང་ལུ་བཟུམ་ཅིག་འབད་བ་ཅིན་ཞིབ་འཚོལ་འདི་ཚུ་འབད་དེ་གི་སྦེ་ཏེ་ག་དེ་སྦེ་ག་དེ་སྦེ་ར་མཛད་ནུག་ག། དང་པ་ར་ཨ་ནི་སྐོར་ལས་ཅིག་གསུང་གནང་ལགས། ལགས་སོ་ལགས། ནཱ་གུ་ལི་གི་ཐད་ཁར་ལྷོདཔ་ད་ནཱ་ཞིབ་འཚོལ་ནཱ་ལྟེ་བ་ལུ་འབད་བ་ཅིན་ད་ལྟོ་རིགས་10་ཐམ་འདུག། 11་འདུག་ལགས། ནཱ་ཨ་ནི་རོགས་ཕྱི་རྒྱལ་ཁབ་ནང་ལས་རོགས་ནང་འདྲེན་འབད་བའི་གི་གུ་ལི་གི་རིགས་དྲུག་དེ་ཅིག་འདུག། ཏེ་ང་བཅས་ནཱ་ནང་ན་ལས་ད་ལྟོ་གཡུས་ཁ་ནང་ལས་ཕར་ཨིན་མས་པ། ནཱ་སྨན་ཆུ་ནང་ཏེ་ཁྲི་ལི་སྒང་གཡུས་ཁ་ནང་ལས་ཕར་ཐོན་མི་གི་ནཱ་སྐྱེ་སྐྱེ་བའི་གི་གུ་ལི་འདུག། དེ་འབདཝ་ད་ཨ་ནི་གི་ཝེ་རའི་ཊིསི་ལས་མེན་པར་རིགས་ག་ཅི་ཨིན་ན་འདི་མ་ཤེས་ནི་དེ་གིས་ད་ལྟོ་ནཱ་ང་བཅས་ནཱ་ཞིབ་འཚོལ་ལྟེ་བ་ནང་རིགས་རོགས་གཡུས་ཁ་ལས་འབབ་པའི་གི་རིགས་ལྔ་ནཱ་ཡོད་ལགས། བསྡོམས་ཏེ་རིགས་11་ཡོད་ཟེར་ཞུ་ནི་ལགས། ག་དེ་སྦེ་འདུག་ལགས། ཨ་ནི་སྔོན་མ་ང་བཅས་ར་ནཱ་རྒྱལ་ཁབ་ནང་ལུ་ཡང་མེནམ་འདི་མེན་མས་པ་ལགས། དེ་འབདཝ་ད་ཡོངས་གྲགས་གནམ་མེད་ས་མེད་ཅིག་མ་ཐོན། མི་འདི་ཚུ་གིས་གནམ་མེད་ས་མེད་ཅིག་མ་ཤེས་པས་པ་ལགས། ད་རིས་འབད་བའི་སྒང་ལས་ད་གུ་ལི་ཟེར་བའི་སྒང་ལས་མི་འདི་ཚུ་གིས་དགའ་ཐུག་རྐྱབ་སྟེ་གི་སྦེ་ད་འདི་གི་བཅུད་འདི་ཚུ་ག་དེ་སྦེ་ཨིན་ན་ག་ར་ཤེས་ནི་འདི་གིས་ཨིནམ་འོང་ནི་མས་ལགས། ཨ་ནི་འབདཝ་ད་ལུ་སྔོན་མ་ག་དེ་སྦེ་ང་བཅས་ར་ནཱ་ལུ་མེདཔ་འདི་མེན་མས་པ། ག་དེ་ག་དེ་ནང་ལུ་ས་གོ་ནང་ལུ་འདུག་ག། ད་རིས་འབད་བ་ཅིན་ད་རིས་ཀྱི་ནཱ་ཏེ་ནཱ་ཞིབ་འཚོལ་མཛད་མི་གི་ད་ཕྱི་ཁ་ལས་འབག་འོང་མི་གི་སོན་འདི་ཚུ་གསརཔ་སྦེ་ཨིན་ན་འདི་ཚུ་ག་དེ་སྦེ་ཨིན་ན་ཅིག་ལགས། མ་པ་ནཱ་གིས་གསུང་དོ་བཟུམ་སྦེ་ར་ཨིན་ལགས། སྔོན་མ་མེདཔ་འདི་མེན་མས་པ། གཡུས་ཁ་ལས་ཕར་རོགས་ཚལ་མ་ནང་ལས་ཕར་རོགས་ཨ་ནི་གུ་ལི་གི་རིགས་འདི་ཚུ་འདི་སྔོན་མ་ལས་ར་སྡོད་ནུག་པ། དེ་འབདཝ་ད་མི་འདི་ཚུ་གིས་ཨ་ནི་བཟའ་ནི་གི་ཁོང་ག་ར་གི་ཨ་ནི་བཅུད་ཀྱི་ཏེ་གཟུགས་ལུ་ཕན་པ་དང་གནོད་པ་ག་ཅི་ཡོདཔ་ཨིན་ན་ཨ་ནི་མ་ཤེས་ནི་དེ་གིས་དར་ཁྱབ་མ་འགྱོ་བས་ཟེར་ཞུ་ནི་ལགས། དེ་འབདཝ་ད་ད་མི་འདི་ཚུ་ལྟ་རྒྱ་མཐོང་རྒྱ་མངམ་ཐོབ་སྟེ་ཕྱི་ཁ་ལས་མར་མངམ་འགྱོ་བའི་སྒང་ལས་ཏེ་རོགས་ཕྱི་རྒྱལ་ཁབ་ནང་ལས་ཕར་ཨ་ནི་ཨ་བ་ཀ་ཌོ་འདི་མར་ལས་མར་ཁོང་ར་གི་བཟའ་ནི་གི་ཨ་ནི་ ཐོབ། གཅིག་འདི་ཚུ་གིས་འདྲོག་ཚོར་འབད་བའི་སྒང་ལས་ཏེ་རོགས་ནཱ་ལོག་འོངམ་ད་ལ་ལུ་གིས་ནཱ་ལས་ཕར་རོགས་ཨ་ནི་དར་ཁྱབ་འབད་ནི་གི་དོན་ལུ་ང་བཅས་འབྲུག་རྒྱལ་ཁབ་ནང་ཡང་འབག་འོང་ནུག་པ་ལགས། ཧེ་མ་ལས་ར་ཏེ་ཨ་ནི་ཚུ་དར་ཁྱབ་འབད་འབདཝ་ད་ཏེ་ནཱ་གུ་ལི་འདི་ཡང་ནཱ་འབྲུག་རྒྱལ་ཁབ་ནང་ལུ་ས་ཁ་མ་ས་ནང་ལུ་གནམ་མེད་ས་མེད་འཚོ་བའི་གི་གནས་སྟངས་ཅིག་འདུག་ལགས། ཏེ་ལེགས་ཤོམ་སྦེ་ར་ཨ་ནི་འབད་ནི་འདི་གིས་ད་མི་སེར་འདི་ཚུ་གིས་ཧ་གོ་ཡོད་པ་ལགས། ཏེ་ཨ་བ་ཀ་དོ་ཟེར་སླབ་ད་ཏི་རུ་ཀེ་ཇི་གང་ལུ་ཏི་རུ་ག་དེ་རེ་ག་དེམ་ཅིག་སླབ་རུང་རོགས་ཉོ་འབག་ཟ་ནི་འདུག་པ་ལགས། ལ་ལུ་ཨ་ནི་པྲེ་ཤར་དང་ཨ་ནི་རོགས་ལ་ལུ་བཅུད་མེད་མི་གི་ཨ་ནི་ཨ་བ་ཀ་དོ་ནང་ལྟ་བ་ཅིན་ཏེ་ནིའུ་ཊི་རི་ཡེནཊསི་ཟེར་སླབ་མས་པ། ཨ་ནི་གནམ་མེད་ས་མེད་འདུག་པ་ལགས། ང་བཅས་ར་གི་གུ་ལི་འདི་ད་ང་བཅས་ར་གནམ་གཤིས་ད་ང་བཅས་ར་འབད་བ་ཅིན་འདི་ང་བཅས་ར་ད་མཐོ་ཚད་མི་ཊར་འབད་བ་ཅིན་ཏེ་ག་དེམ་ཅིག་ལས་ག་དེམ་ཅིག་གི་ནང་ལུ་སྐྱེ་འོང་ག། ད་ཨ་ནི་ཚུ་གི་སྐོར་ལས་ཅིག་སླབ་གནང་པ་ཅིན་ལགས། ག་ཅི་སྦེ་ཟེར་བ་ཅིན་ད་ང་བཅས་ར་གི་མང་ཤོས་ཅིག་མི་སེར་སོ་ནམ་པ་འདི་ཚུ་བཙུགས་ནི་གི་ད་ང་བཅས་ར་གི་སྤྲོ་བ་ཡོད་དེ་གིས་འབད་དེ་འབད་ཞུ་རུང་ཁོ་ར་གི་ས་གོ་ནང་ལུ་ཏེ་བཙུགས་བཏུབ་མ་བཏུབ་ག་ར་ཁོང་གིས་ཤེས་ནི་མེད་པ་ལགས། ཨ་ནི་འབདཝ་ད་ལུ་འདི་ཚུ་ག་ཏེ་ས་གོ་འབད་བ་ཅིན་ག་ཏེ་ག་ཏེ་བཙུགས་བཏུབ་ག། ཏེ་ཆུ་འདི་ཚུ་འབད་བ་ཅིན་ག་དེ་སྦེ་དགོ་ག། ཨ་ནི་ཚུ་གི་སྐོར་ལས་ཅིག། ཏེ་ཨ་ནི་གུ་ལི་གི་ཐད་ཁར་ལྷོདཔ་ད་མངམ་ར་ཨ་ནི་ས་ཁ་དམའ་ས་སྨོ་ལགས། ཏེ་ས་ཁ་ཨ་ནི་ཨལ་ཊི་ཊུཌ་ཟེར་སླབ་མས་པ། ཨ་ནི་ས་ཁ་མཐོ་ཚད་འདི་འབད་བ་ཅིན་མི་ཊར་མར་300ལས་ཏེ་1200དེ་ཅིག་འདི་བཏུབ་དོ་མས། ང་བཅས་ནཱ་བ་འཇོ་འབད་བ་ཅིན་མི་ཊར་1200ཨིན་པ་ལགས་ནཱ་གི། ཏེ་ནཱ་ལེགས་ཤོམ་སྦེ་འཚོ་མས་པ། ཏེ་ད་1500ཚུན་ཚོད་འདི་བཏུབ་དོ་འོང་ཟེར་མནོཝ་མས་ལགས། ཏེ་རོགས་མར་ལས་རོགས་ཕར་ལས་ཕར་འདུག་པ་ལགས། ཏེ་ང་བཅས་ནཱ་བ་འཇོ་ལུ་འབད་བ་ཅིན་1200ཨིན། ཨ་ནཱ་ལེགས་ཤོམ་སྦེ་འཚོ་བས། ཨ་ནི་འབད་ནི་འདི་གིས་ཨེམ་ཅིག་ནཱ་འདི་བཏུབ་པས་ཟེར་མནོཝ་མས་ལགས། ཏེ་ནཱ་ད་ཁོང་ག་དེམ་ཅིག་དེ་ཅིག་སྡོད་འོང་ལགས། ད་རིས་མི་འདི་ཚུ་གིས་ཧ་གོ་བའི་སྒང་ལས་ད་མང་ཤོས་ཅིག་གིས་ད་ཚོང་འབྲེལ་གྱི་ཐད་ལུ་སྦེ་ཏེ་དེ་སྦེ་ལེ་ཤ་བཙུགས་མི་ཡང་འོང་ལགས། ཨ་ནི་འབདཝ་ད་ལུ་ནཱ་བུ་གི་ཁ་ཐུག་ལས་ཞིབ་འཚོལ་མཛད། སྤྱིར་བཏང་གཡུས་ཚན་ནང་ལས་ཕར་འགྱོ་སྟེ་གིས་སྦེ་མི་སེར་གཅིག་ཁར་ལུ་གྲོས་བསྟུན་རེ་འབད་དེ་གིས་སྦེ་ད་ཁོང་གིས་འདི་ནང་ལུ་ཏེ་བཙུགས་ཏེ་གིས་སྦེ་ཇ་སྦོམ་རེ་སྦེ་ར་བཙུགས་ཏེ་གིས་སྦེ་ཡོད་ག་ལགས། ནཱ་ལས་ཕར་ད་ག་དེ་སྦེ་ཡོད་ལགས་གནས་སྟངས་ཅིག། ལགས་སོ་ལགས། ཏེ་ད་ཅི་ཨ་ནི་གོང་ལུ་ཞུ་དོ་བཟུམ་སྦེ་ར་ལགས། ང་བཅས་ནཱ་བ་འཇོ་ཞིབ་འཚོལ་ལྟེ་བ་འབད་བ་ཅིན་བ་འཇོ་ཨ་ནི་གུ་ལི་གི་རིགས་11ཡོད་ཟེར་ཞུ་ཡི་པ་ལགས། ཏེ་ཨ་ནི་ནང་ལས་ཏེ་ང་བཅས་ནཱ་ཞིབ་འཚོལ་ལྟེ་བ་ལས་ཨ་ནི་གུ་ལི་གི་རིགས་གཉིས་ཨ་ནི་ཞིབ་འཚོལ་འབད་སྦེ་ཏེ་ཨ་ནི་འབད་དེ་ཡོད་ཟེར་སླབ། ཏེ་གུ་ལི་ཝན་གུ་ལི་གཅིག་དང་གུ་ལི་གཉིས་ཟེར་འདུག་པ། བ་འཇོ་གུ་ལི་གཅིག་བ་འཇོ་གུ་ལི་གཉིས་ཟེར་འདུག་པ་ལགས། ཨ་ནི་གཉིས་ནང་ལས་ཞིབ་འཚོལ་འབད་སྦེ་ཏེ་ཐོན་ཁུངས་ལེགས་ཤོམ་ཨིན་ནི་དེ་གིས་ཏེ་ནཱ་ལས་ཨ་ནི་རིགས་གསརཔ་འདི་ནི་བཏོན་ཏེ་ཡོད་ཟེར་ཞུ། ཏེ་མི་སེར་ཕར་མི་སེར་གྱི་ཞིང་ནང་ལས་ཕར་ད་ལྟོ་མ་བཏང་མི་འདི་ང་བཅས་ལམ་ལུགས་དང་འཁྲིལཝ་ད་ཏེ་ནཱ་བཅས་ནཱ་ལས་ཏེ་ཞིབ་འཚོལ་འབད་ཏེ་ག་དེ་སྦེ་ལེགས་ཤོམ་འདུག་ག་ཏེ་རིགས་འདི་ཏེ་ཨ་ནི་ཞིབ་འཚོལ་འབད་སྦེ་ཏེ་ཕར་ང་བཅས་ནེ་ཤ་ནཱལ་སིཌ་སེན་ཊར་ཟེར་སྨོ་ལགས། རྒྱལ་ཡོངས་སོན་ལྟེ་བ་ཏེ་ཕར་ལུ་བཏང་མི་ལགས། དེ་ལས་ཕར་ལས་རྐྱངམ་ཅིག་རོགས་མི་སེར་འདི་ཚུ་ལུ་བཀྲམ་སྤེལ་འབད་འོང་ཟེར་ཞུ་ནི་ལགས། ཏེ་ ད་གཞན་འདི་ཚུ་འབད་བ་ཅིན་ད་ལྟོ་ཞིབ་འཚོལ་འདི་ཚུ་ཟེར་བའི་སྒང་ར་ཨིན་ན་ལགས། ག་དེ་སྦེ་འདི་ཚུ། ད་ལྟོ་ཞིབ་འཚོལ་འབད་བའི་སྒང་ར་ཨིན་ལགས། ད་ལྟོ་རིགས་11ལས་ད་ལྟོ་གཉིས་འདི་འབད་ཟེར་ད་རུང་དགུ་འདི་ད་ལྟོ་ཞིབ་འཚོལ་འབད་བའི་སྒང་ར་ཨིན་ལགས། ད་ལོ་ངོ་འབད་བ་ཅིན་མ་པ་ག་དེམ་ཅིག་དེ་ཅིག་སྡོད་འོང་ལགས། འདི་ཚུ་གི་ཚད་གཞི་ཅིག་ག་དེམ་ཅིག་འདུག་ལགས། མ་པ་ཨ་ནི་རོགས་དཔེ་ཆ་ནང་ཨ་ནཱ་ལས་བལྟཝ་འབད་བ་ཅིན་ཅིག་རོགས་ལ་ལུ་ཕར་གནམ་མེད་ས་མེད་30 40བ་ལྷགཔ་ཡང་སྡོད་མི་འདུག་པ། ལགས། ལོ་དེ་འབདཝ་ད་རུང་ཐོན་ཤུགས་ཀྱི་ཐད་ཁར་ལྷོདཔ་ད་ལོ་15 15དང་ཨེམ་ཅིག་དེ་ཅིག་ཁར་དེ་རོགས་གནམ་མེད་ས་མེད་ཨ་ནི་ཚུན་ཚོད་15 20དེ་ལས་ལོ་20དེ་ཅིག་ཚུན་ཚོད་དེ་རོགས་གནམ་མེད་ས་མེད་ཐོན་ཁུངས་སྦོམ་སྦེ་ར་འོང་པའི་གི་ཨ་ནི་ཞིབ་འཚོལ་འབད་དེ་འདུག། དེ་འབདཝ་ད་ཨ་ནཱ་ལས་དེ་ནི་དེ་རོགས་ཤིང་འདི་དེ་གནམ་མེད་ས་མེད་ལོ་ལ་ལུ་ཨ་ནི་གཡུས་ཁ་ལས་ཕར་རོགས་ཐོན་འདུག་པ། དེ་ལོ་རོགས་50 60འགྱོ་མི་ཡང་ཤིང་འདུག། དེ་འབདཝ་ད་ཐོན་ཁུངས་དེ་ཨ་ཙི་ཉུང་སུ་སྦེ་འོང་མས་པ། དེ་རོགས་ཤུགས་སྦེ་ཐོན་མི་དེ་ལོ་20གི་མ་ད་དེ་གནམ་མེད་ས་མེད་ཐོན་ཁུངས་སྦོམ་སྦེ་ར་ཡོད། ད་ཆུང་ཀུ་སྒང་ལས་འདི་བཙུགས་པའི་གི་ནམ་དུས་ལུ་ག་དེ་སྦེ་བཙུགསཔ་སྨོ་ལགས། ལ་ལུ་ད་ང་བཅས་ར་གི་ད་ཨིང་སྐད་ནང་ལུ་འབད་བ་ཅིན་གརེཕ་ཊིང་ཟེར་སླབ་ཨིན་མས་སྨོ་ལགས། ཤིང་ད་ང་བཅས་ར་ཏེ་ངོ་མ་གུ་ཏེ་བཏོག་སྟེ་གི་སྦེ་དེ་ལས་ང་བཅས་རྡོག་མ་བཏང་མི་ཤིང་འདི་འཐུ་སྟེ་གི་སྦེ་ཏེ་ལ་ལུ་དེ་སྦེ་བཙུགསཔ་ཨིན་མས། ད་ཨ་ནི་འབདཝ་ད་ད་རིས་ང་བཅས་ར་གུ་ལི་གི་ཐད་ཁར་ལུ་འབད་བ་ཅིན་འདི་ཚུ་ཡང་འབད་བཏུབ་མ་བཏུབ་ག་དེ་སྦེ་ཨིན་ལགས། ལགས་སོ་ལགས། མ་པ་ང་བཅས་ཨ་ནི་ཤིང་གི་ལྕངམ་ག་བཟུམ་ཅིག་འབད་རུང་རོགས་ཨ་ནི་ཕར་བཙུགསཔ་ད་ལུ་ཁྲམ་ཁྲམ་ས་སོན་གྱི་ཐོག་ལས་སྦེ་བཙུགས་ནི་ཅིག་དང་དེ་ལས་གརེཕ་ཊིང་སྦེ་སྨོ་ཨ་ནི་མཐུད་སྦྱོར་སྦེ་འབད་ནི་གི་ཅིག་ཡོད་ལགས། ཏེ་ཨ་ནི་ལྕངམ་བཙུགསཔ་ད་ལུ་ལྕངམ་སོན་བཙུགས་ཏེ་ལྕངམ་སྐྱེ་ཞིནམ་ལས་ད་རུང་ཨ་ནཱ་ར་ལྕངམ་སྐྱེཝ་ད་སིཌ་ལིང་ཟེར་སླབ་མས་པ་ལགས། ཨ་ནཱ་ར་བཏོག་སྦེ་ཏེ་གརེཕ་འབད་སྦེ་ཏེ་རོགས་བཀྲམ་སྤེལ་འབད་ནི་འདུག། ཏེ་ལ་ལུ་ཨ་ནི་ཤིང་ཐོག་ལས་ཕར་ཨ་ནི་ཨེར་ལེ་ཡ་རིང་ཨེར་ལེ་ཡ་རིང་ཟེར་སླབ་མས་པ། ཨ་ནི་ཤིང་གི་ཐོག་ལུ་ཨེར་ལེ་ཡ་རིང་ཟེར་ཨ་ནི་གརེཕ་འབད་སྦེ་ར་རོགས་འབད་ནི་འདུག་ཟེར་ཞུ་ནི་ལགས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་ད་མ་པ་ནཱ་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་ང་བཅས་ར་གུ་ལི་གི་སྐོར་ལས་ད་འདི་ཚུ་ཞིབ་འཚོལ་མཛད་དེ་གི་སྦེ་ཞུ་བའི་གི་ནམ་དུས་ལུ་ལ་ལུ་ད་གཡུས་ཁ་ལས་ཕར་ཡོད་མི་གི་སོན་འདི་ཚུ་ཡང་ཁོང་གིས་བཟོ་བཀྲམ་སྤེལ་འབད་འབདཝ་ད་ལུ་ ཏེ་འདི་ཚུ་གི་འདྲཝ་མ་འདྲཝ་ཐོན་ནི་མས་པ་ལགས། ད་གཞན་ངོ་མ་འདི་ནཱ་ཞིབ་འཚོལ་མཛད་དེ་གིས་སྦེ་འདི་ཚུ་ཅིག་ཡོད་མི་ལེགས་ཤོམ་ཡོད་མི་འདི་རྡོག་མ་སྦོམ་སྦེ་བཏགས་མི་འདི་ཚུ་ནཱ་ལས་ཏེ་གསར་བཏོན་འབད་ཞིནམ་ལས་ཏེ་འདི་ཚུ་བཀྲམ་སྤེལ་འབད་བ་ཅིན་ཏེ་འདི་དར་ཁྱབ་འགྱོ་བའི་སྒང་ལས་ག་ར་སྤྱིར་བཏང་མི་སེར་ལུ་ཕན་ཐོགས་ནི་མས། ད་ཨ་ནི་འབདཝ་ད་ལུ་འདི་ཚུ་མི་སེར་འདི་ཚུ་གིས་ཀྱེ་ད་ཧ་གོ་དགོཔ་ག་ཅི་ར་ཡོདཔ་ཨིན་ན། ཏེ་ད་རེས་ནངས་པ་ཨ་ནི་ཨ་བ་ཀ་དོ་འདི་ཏེ་གུ་ལི་འདི་སྨོ་ལགས། ད་ཡོངས་གྲགས་ལུ་ནཱ་རྒྱལ་ཁབ་ནང་གནམ་མེད་ས་མེད་དར་ཁྱབ་ཡར་སོ་ཡི་པ་ལགས། ཁོ་གི་ཨ་ནི་བཅུད་འབད་རུང་ཏེ་ཐོན་ཁུངས་ལས་འབད་རུང་བཙོང་སྟེ་འབད་རུང་ཨ་ནི་གོང་གནམ་མེད་ས་མེད་ཐོབ་ནི་འདི་གིས་མི་སེར་མི་འདི་ཚུ་གིས་ག་ར་ད་གཡུས་ཁ་ལས་ཕར་ཏེ་ཕར་འདྲི་བལྟ་བ་ཅིན་ག་ར་གུ་ལི་བཙུགས་ནི་ཟེར་ག་ར་སྤྲོ་བ་དང་དང་འདོད་སྐྱེ་མི་ཙང་ཙང་ཡོད་པ་ལགས། དེ་གིས་མ་དོ་བར་ཏེ་ཨ་ནི་ནར་ས་རི་འཛུགས་སྐྱོང་འབད་མི་འདི་ཚུ་གིས་ཨོ་པ་རེ་ཊར་འདི་ཚུ་གིས་ཡང་གུ་ལི་གི་ཨ་ནི་ལྕངམ་འདི་ཚུ་གནམ་མེད་ས་མེད་བཙུགས་ཏེ་བཙོང་ནི་འདུག་པ་ལགས། དེ་འབདཝ་ད་ཧ་གོ་དགོཔ་ག་ཅི་ཟེར་ཞུ་བ་ཅིན་ང་བཅས་མི་སེར་འདི་ཚུ་གིས་ཧ་གོ་དགོཔ་ཏེ་ནར་ས་རི་ཨོ་པ་རེ་ཊར་འདི་ཚུ་ར་ཧ་གོ་དགོཔ་འདི་ང་བཅས་འདི་གུ་ལི་ལུ་རིགས་གཉིས་སྦེ་ཡོད་ཟེར་ཞུ་ནི་ལགས། ཊའིཔ་ཨེ་ཊའིཔ་བི་ཟེར། ད་རེས་ནངས་པ་རོགས་མངམ་ར་ཨ་ནི་གུ་ལི་བཙོང་མི་འདི་ཚུ་གིས་ལྕངམ་བཙོང་མི་འདི་ཚུ་གིས་རོགས་བཟོ་སྟེ་ར་འབག་བཙོང་སྟེ་ར་འབགཔ་མས་པ། དེ་འབདཝ་ད་ཕར་གཡུས་ཁ་རོགས་མི་སེར་འདི་ཚུ་བཙུགས་སྦེ་ཏེ་ལ་ལོ་འདི་ལོ་གསུམ་བཞི་བཞི་ལྔ་དེ་ཅིག་འགྱོ་རུང་ད་ལྟོ་ཨ་ནི་གུ་ལི་གི་ཨ་ནི་ལྷོདཔ་ད་ལོ་བཞི་དང་ལྔ་ལས་ཏེ་རྡོག་མ་བཏགས་ནི་འགོ་བཙུགསཔ་མས་པ་ལགས། ཏེ་ཨ་ནི་འབདཝ་ད་རྡོག་མ་བཏགས་མ་བཏུབ་འབད་མི་གི་ལོ་རྒྱུས་ལེ་ཤ་འདི་ཡོད་པ། ག་ཅི་སྦེ་འདི་ག་དེ་སྦེ་སྨོ་ཟེར་བ་ཅིན་ང་ཧེ་མ་སོ་ནམ་རྒྱ་སྐྱེད་སྦེ་ཕྱག་ཞུ་སྡོདཔ་ད་ང་ཕར་རྒེད་འོག་ནང་ལས་ཕར་ཡང་གནམ་མེད་ས་མེད་གུ་ལི་བཙུགས་ཡི་ལགས། ང་ཕར་སྡོད་པའི་རིང་ལུ་གནམ་མེད་ས་མེད་བཙུགས་ཡི། ཏེ་ལ་ལོ་རྡོག་མ་བཏགས་མ་བཏུབ་ལེ་ཤ་ཡོད། འདི་ག་དེ་སྦེ་སྨོ་ཟེར་བ་ཊའིཔ་ཨེ་ཊའིཔ་བི་ཟེར་འདུག་པ། ཨ་ནི་གཉིས་འདི་དཔྱེ་འབད་བ་ཅིན་ཊའིཔ་ཨེ་ཟེར་སླབ་པ་ཅིན་པིང་ཀ་ཊོན་དང་ཧཱསི་འདི་ཊའིཔ་ཨེ་ནང་ཚུདཔ་མས་པ། ཏེ་ཊའིཔ་བི་ཟེར་སླབ་ད་བེ་ཀོན་ཕིའུ་རི་ཏེ་ཨ་ནི་བྲོག་ཌོན་ལོ་ཟེར་རེ་རེ་ཨ་ནི་རིགས་སོ་སོ་སོ་ཡོད་པ་ལགས། ཨ་ནི་གཉིས་འདི་ཁག་ཆེ་ཁག་ཆེ་དགོ་ཟེར་ཞུ་ནི་ལགས། ཏེ་ཕར་ནར་ས་རི་ཨོ་པ་རེ་ཊར་འདི་ཚུ་གིས་བཙུགསཔ་ད་ཡང་ཨ་ནི་གཉིས་འདི་ཕོ་མོ་ཨིན་ནི་འདི་ཕོ་ཤིང་མོ་ཤིང་ཟེར་མེད་པས་པ་ལགས། མ་པ་ཨིན་ནི་འདི་ཨ་ནི་ཤིང་གཅིག་ལུ་མེ་ཏོག་གཅིག་ལུ་ཕོ་དང་མོ་གཉིས་ཆ་ར་ཡོད་པ་ལགས། ཨིན་ནི་འདི་གཉིས་ག་ར་ལུ། དེ་འབདཝ་ད་ཁོང་ར་གི་ཨ་ནི་མེ་ཏོག་ནང་ཨ་ནི་ཕོ་དང་མོ་ཟེར་ཡོད་པ་ལགས། སི་ཊིག་མ་དང་ཨེན་ཐར་ཟེར། ཨ་ནི་གཉིས་ཁག་ཆེ་ནི་གི་དུས་ཚོད་འདི་སོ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 ་ཨིན་ནི་འདི་གིས་ཏེ་ཨ་ནི་ཊའིཔ་ཨེ་རྐྱངམ་ཅིག་དཔྱེ་འབད་བ་ཅིན་སྨོ་ཁྱེད་ཀྱིས་ཨ་ནི་མི་སེར་གྱི་ཨ་ནི་མི་གཅིག་གི་ཨ་ནི་ཞིང་ནང་ག་ར་ཧཱསི་གི་ཨ་ནི་རིགས་འདི་བཙུགས་བཞག་པ་ཅིན་ཨ་ནི་རྡོག་མ་བཏགས་པར་ལཱ་ཁག་བཏང་འོང་ལགས། ཨ་ནི་ག་ཅི་ཁོ་ཊའིཔ་ཨེ་སྨོ་ལགས། ཏེ་སོ་སོ་ཨ་ནི་ཊའིཔ་བི་གི་ཨ་ནི་མེ་ཤིང་མེད་ནི་འདི་གིས་ཕར་ཁོ་འདི་མེ་ཏོག་ཤར་ནི་གི་དུས་ཚོད་སོ་སོ་ཡོད་པ་ལགས། ཊའིཔ་ཨེ་དང་ཊའིཔ་བི་གི། ཨ་ནི་འབད་ནི་འདི་གིས་ཏེ་ནར་ས་རི་ཨོ་པ་རེ་ཊར་འདི་ཚུ་གིས་ཡང་བཙུགསཔ་ད་ལུ་ཏེ་ཨ་ནི་རིགས་གཉིས་ཆ་ར་ཚང་སྦེ་ཊའིཔ་ཨེ་དང་ཊའིཔ་བི་གཉིས་ཆ་ར་ཚང་། ཏེ་ཕར་གཉིས་ཆ་ར་བཙུགསཔ་ད་ཡང་ཕར་མི་སེར་འདི་ཚུ་གིས་ཨ་ནི་ད་རེས་ནངས་པ་ཨ་ནི་གུ་ལི་ཟེར་ཧང་ཏོ་ཨ་ནི་གུ་ལི་ཨིན་ཟེར་སླབ་ཚར་གཅིག་བཙུགས་བཏངམ་མས་པ་ལགས། ཨ་ནི་འདི་ཨ་ཙི་རེ་ཨ་ཙི་རེ་གོ་བ་བརྡ་སྤྲོད་འབད་དགོཔ་འདུག། ཏེ་ད་ལྟོ་ཨ་ནི་མཁྱེན་དགོཔ་འདུག་ཟེར་ཞུ་མི་འདི་འདི་ར་ཨིན། ཏེ་ནཱ་མི་སེར་འདི་ཚུ་གིས་ཤུལ་ལས་ད་ནཱ་ལས་ཕར་གུ་ལི་བཙུགས་ནི་གི་དང་འདོད་རེ་ཡོད་པ་ཅིན་ཏེ་ཨ་ནི་རོགས་ཨོ་པ་རེ་ཊར་འདི་ཚུ་ལུ་ཨ་ནི་རིགས་འདི་མ་པ་ལས་ར་ཨིན་ཅི་མིན་ཅི་དྲི་སྦེ་ག་ཅི་ཨིན་ན། ཏེ་ཨ་ནི་ཊའིཔ་ཨེ་དང་ཊའིཔ་བི་ཚང་སྟེ་ཡོད་ག་མེད་ག་ཡོད་པ་ཅིན་ཏེ་ཚང་སྦེ་གཉིས་ཆ་ར་འབད་བ་ཅིན་ཏེ་ཨ་ནི་རྡོག་མ་བཏགས་མ་ཚུགས་པའི་གི་དཔེ་མིན་འདུག། དཔེ་མི་སྲིད་པས་ཟེར་ཞུ་ནི་ལགས། ད་ཞིང་ས་ཞིང་ཅིག་ནང་ལུ་ད་བྱ་སྦོམ་སྦེ་ར་བཙུགས་ནི་ཨིན་ཟེར་བ་ཅིན་འདི་ཚུ་ག་དེ་སྦེ་བཙུགས་དགོཔ་སྨོ་ལགས། ད་ང་བཅས་ར་གིས་ས་དོང་བཤའ་དགོ། འདི་ཚུ་ལེ་ཤ་འདུག་པ་ལགས། ད་ང་བཅས་ར་གིས་ད་རེས་ཏེ་འཕྲུལ་རིག་དང་འཁྲིལ་ཏེ་གིས་སྦེ་བཙུགས་དགོ་པ་ཅིན་ལགས། ད་ཨ་ནི་འབདཝ་ད་འདི་ཚུ་ག་དེ་སྦེ་ག་དེ་སྦེ་བཙུགས་དགོ་ག་ལགས། ལགས་སོ་ལགས། ཏེ་ཤིང་གི་ལྕངམ་ག་བཟུམ་ཅིག་བཙུགས་ཏེ་འབད་རུང་ང་བཅས་ནཱ་ཞིབ་འཚོལ་ནང་ལྟེ་བ་ལས་འབད་བ་ཅིན་ག་དེ་སྦེ་བཙུགས་སྨོ་ཟེར་ཞུ་བ་ཅིན་དོང་བརྐོཝ་ད་ལུ་ཧེ་མ་ར་ཨ་ནི་ཁག་ཆེ་བས་པ་ལགས། དོང་བརྐོཝ་ད་ལུ་ང་བཅས་ནཱ་འབད་བ་ཅིན་མི་ཊར་ཟེར་སླབ་མས་པ། མི་ཊར་1་ཕར་དང་ཚུར་ཏེ་མར་དོང་རིངམ་ཡང་མི་ཊར་1། ཨ་ནི་མི་ཊར་1་བཙུགས་དགོ་མི་འདི་དོང་བརྐོ་དགོ་མི་འདི་རོགས་ཨ་ནཱ་ལས་ཕར་དེ་ལས་འདི་ཨ་ནི་ལུད་དང་ཨ་ནི་ཚུ་བཙུགས་སྨོ་ལགས། བཙུགས། དེ་ལས་འདི་ས་ཊོབ་སོའིལ་ཟེར་མས་པ། ཨ་ནི་ཐོག་ཁ་ལས་ཚུར་ཨ་ནི་བཙུགས་ལྕངམ་བཙུགས་དགོ་པས་ལགས། དེ་ག་ཅི་སྦེ་ཟེར་བ་ཅིན་ཨ་ནི་ཨེ་རེ་ཤཱན་ཟེར་སླབ་མས་པ། ང་བཅས་ཤིང་ལྕངམ་བཙུགསཔ་ད་མར་ཨ་ནི་རྩ་འདི་ཚུ་དོང་ཆུང་ཀུ་འབད་བ་ཅིན་ས་དང་ལུད་འདི་བཙུགས། དེ་ལས་འདི་ཨ་ནི་རྩ་བཙུགས་པ་ཤིང་བཙུགས་པ་ཅིན་ཨ་ནི་རྩ་འཕེན་ནི་གི་ཨ་ནི་ཕར་དང་ཚུར་འཕེན་ནི་གི་འདི་ས་གོ་མ་མིན་འདུག་པ་ལགས། ཨ་ནི་གནམ་མེད་ས་མེད་ཤུལ་ལས་འདི་འགྱོ་འོང་པ། དེ་འབདཝ་ད་ད་ལྟོ་ཨ་ནི་བཙུགས་པའི་ནམ་དེ་ལུ་རོགས་ཨ་ནི་ལོ་གཅིག་གཉིས་དེ་ཅིག་ཨ་ནི་རྩ་འཕེན་དགོ་པས་པ་ལགས། ཨ་ནཱ་གནམ་མེད་ས་མེད་ཨ་ནི་ཁོ་ར་ནཱ་ཤིང་ཨ་ནི་རྩ་འཕེན་ནི་གི་ནང་དོ་སྦེ་དེ་ལས་ཨ་ནི་ཨ་ཙི་ཡར་ལེགས་ཤོམ་སྦེ་ཨ་ནི་ཐེ་སྐྱེ་མ་བཏུབ་མི་ད་ཨ་ནི་མས་པ། ཏེ་ང་བཅས་ས་གོ་མི་ཊར་1་1་འབད་བ་ཅིན་ཏེ་ས་གོ་ཡང་སྦོམ། ཏེ་ཨ་ནི་ལུད་དང་ཚུ་ཡང་མངམ་སྦོམ། དེ་ལས་ང་བཅས་ཨ་ནི་རོགས་རྩ་ལུ་ཡང་ཨ་ནི་ང་བཅས་བུང་བཏང་དགོ་པ་ལགས། ཨེ་རེ་ཤཱན་ཟེར། ཨ་ནི་ཚུ་ལེགས་ཤོམ་སྦེ་འགྱོ་ནི་དེ་ལུ་ཏེ་ས་གོ་འདི་སྦོམ་འདི་ར་དགོ་མི་འདི་ཨ་ནི་སྦེ་ཨིན་ཟེར་ཞུ་ནི་ལགས། ཏེ་ཕར་ཞིང་ནང་ལས་ཕར་ཨ་ནི་བཙུགས་ནི་གི་འདི་རོགས་ཨ་ནི་མར་ནཱ་ཧེ་མ་ཇའི་ཀ་གི་མཁས་མཆོག་འདི་ཚུ་ནཱ་བཞུགསཔ་ད་ལུ་རོགས་མི་ཊར་ ཤིང་དང་ཤིང་གི་བར་ན་ཏེ་མི་ཊར་དྲུག་དྲུག་རེ་བཞག་པ་ཅིན་འདི་བཏུབ་པས་ཟེར་དེ་སྦེ་ཨིན་མས་ལགས། ཏེ་ཡར་དང་མར་མཐོ་ཚད་ང་བཅས་ར་གིས་ད་ལྟོ་སྤྱིར་བཏང་བལྟ་བ་ཅིན་གཡུས་ཁ་ལས་ཕར་འགྱོ་བ་ཅིན་རྡོག་མ་ལྟ་བུའི་གི་ཤིང་འདི་གི་རིགས་འདི་ཚུ་ག་ཅི་བལྟ་རུང་གནམ་མེད་ས་མེད་སྦོམ་འགྱོ་བཅུག། ཏེ་དེ་སྦེ་མཐོངམ་ཨིན་མས་ལགས། ད་རིས་ཞིབ་འཚོལ་ཅིག་མཛད། ཏེ་ཨ་ནི་འབད་བའི་སྒང་ལས་ནཱ་འོང་མི་སྒང་ལས་གནམ་མེད་ས་མེད་ཅིག་རིངམོ་འགྱོ་ས་ཡང་མ་མཐོང་མས། འབདཝ་ད་ལུ་ནཱ་བུ་གིས་འཛིན་སྐྱོང་འཐབ་སྟེ་གིས་སྦེ་ཏེ་འདི་ཚུ་ཚད་གཞི་ཅིག་བཟོ་སྟེ་གིས་སྦེ་འབདཝ་ཨིན་ན་ག་དེ་སྦེ་འབད་དོ་ལགས། ལགས་སོ་ལགས། མ་པ་རོགས་ཨ་ནི་རོགས་ཀྱིས་ཞིབ་འཚོལ་འབད་བའི་གི་ཨ་ནི་ཀི་ཏབ་དང་ཨ་ནཱ་ལས་ཕར་མཇལ་འབད་བ་ཅིན་ཏེ་མ་པ་ཨ་ཝ་ཀ་དོ་ཟེར་སླབ་ད་ལུ་གུ་ལི་གི་ནང་ལུ་ཏེ་གནམ་མེད་ས་མེད་ཨ་ནི་འབད་དགོཔ་འདི་མིན་འདུག་པ། པུ་རུ་ནིང་ཟེར་ཨ་ནི་ཚུ། དེ་འབདཝ་ད་རོགས་ཀྱི་རིགས་དང་འཁྲིལ་དགོ་པས་པ་ལགས། ལ་ལུ་གི་རིགས་སོ་སོ་ནང་ལུ་ལ་ལུ་གི་ཨ་ནི་གཟུགས་ཨ་ནི་རིངམོ་མི་འགྱོ། ལ་ལུ་གི་རིངམོ་འགྱོ་མས་པ། ཨིན་རུང་འབད་རུང་ཏེ་རིངམོ་འགྱོ་སྟེ་གིས་འབད་བ་ཅིན་ང་བཅས་ཨ་ནི་པུ་རུ་ནིང་དང་ཊེ་ནིང་འདི་ཚུ་འབད་ནི་ཡོད་ལགས། ནཱ་ཨ་ནི་ཕར་ཡར་རིངམོ་འགྱོ་མི་ཅིག་འདི་ག་དེ་རིངམོ་འགྱོ་བཅུག་པ་ཏེ་ཤུལ་ལས་ཨ་ནི་རྡོག་མ་འདི་ཚུ་འཐུ་ད་ལུ་གནམ་མེད་ས་མེད་ཨ་ནི་སྟབས་མི་བདེ་བས་པ། ཤིང་འདི་ཚུ་བཅག་ཨ་ནི་སྦེ་ཏེ་ཨ་ནི་ཤིང་གི་རིང་ཚད་ཐུང་ཀུ་སྦེ་ཡོད་པ་ཅིན་ཏེ་ང་སྟབས་བདེ་བས་པ་ལགས། ཨ་ནི་རྡོག་མ་འདི་ཚུ་བཏོག་ནི་དང་ཨ་ནི་སྦེ་འདི་ང་བཅས་ནཱ་འབད་བ་ཅིན་པུ་རུ་ནིང་དང་ཊེ་ནིང་ཟེར་ང་བཅས་འབད་ནི་ཡོད་ལགས་ནཱ་ལས་ཕར། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ཏེ་ནཱ་ཏེ་ལྕངམ་གསོ་སྐྱོང་ཁང་ནང་ལུ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་ནང་ལུ་འགྲེམས་སྟོན་ཅིག་ཏེ་ང་བཅས་ག་ཅི་སྐོར་ལས་འབད་ནི་སྨོ་ཟེར་བ་ཅིན་ད་ང་བཅས་ར་གུ་ལི་གི་ཤིང་འདི་ད་ང་བཅས་ར་གི་ཤིང་འདི་ཚུ་ད་རེས་ནངས་པ་མང་ཤོས་ཅིག་ད་ཨིང་སྐད་ནང་ལས་ང་བཅས་ར་གརེཕ་ཊིང་ཟེར་དེ་སྦེ་ཞུཝ་ཨིན་མས་ལགས། ཤིང་འདི་ཚུ་འཐུ་སྟེ་གིས་སྦེ་ཏེ་ཁོང་གིས་འདི་ཚུ་ཏེ་དེ་སྦེ་མང་ཤོས་ཅིག་དེ་སྦེ་ཏེ་ནཱ་ཞིབ་འཚོལ་འདི་ཚུ་མཛད་དེ་གིས་སྦེ་འདི་ཚུ་ཨ་ནི་སྦེ་འབད་བའི་གི་ནམ་དུས་ལུ་ཏེ་ད་ལྟོ་བཟུམ་ཅིག་འབད་བ་ཅིན་ནཱ་ཏེ་ང་བཅས་ར་གུ་ལི་གི་ཤིང་འདི་ཏེ་ག་དེ་སྦེ་འཐུཝ་ཨིན་ན་ཏེ་འདི་ཚུ་ང་བཅས་ནཱ་ལས་མར་འགྲེམས་སྟོན་འབད་དེ་གིས་སྦེ་ཏེ་ཕུལ་འོང་ཟེར་ཞུ་ནི་ལགས། ད་དང་པ་ར་ནཱ་གིས་ངོ་སྤྲོད་ཅིག་གསུངས། དེ་ལས་འདི་ཚུ་ག་དེ་སྦེ་འཐུཝ་ཨིན་ན་ཨ་ནི་ཅིག་ཏེ་ནཱ་ཞུ་གེ་ལགས། ལགས་སོ་ལགས། ད་ང་ར་གི་མིང་འབད་བ་ཅིན་ད་བསོད་ནམས་ཆོས་འཕེལ་ཟེར་སླབ་ཨིན་ལགས། ཏེ་ང་ར་ནཱ་ད་ལྟོ་གཙོ་འཛིན་གདོང་དབུ་སྦེ་ཕྱག་ཞུ་དོ་ཞུ་ནི་ལགས། ད་ང་བཅས་ཨ་ནི་ཤིང་འཐུ་བའི་ག་ཅི་སྦེ་འཐུ་དགོཔ་ཨིན་ན་ཨ་ནི་སྐོར་ལས་དུམ་གྲ་ཅིག་ཞུ་གེ་ཞུ་ནི་ལགས། ད་ང་བཅས་ར་ངོ་མ་འདི་ར་ཏེ་ཤིང་ད་གུ་ལི་ཤིང་འབད་རུང་འདྲ་ཤིང་གི་རིགས་ཐབས་ག་ཅི་ར་འབད་རུང་ལགས། བཟའ་ཤིང་གི་ཤིང་རིགས་ཐབས་ག་ཅི་ར་འབད་རུང་འཐུ་དགོ་མི་གི་དམིགས་ཡུལ་ངོ་མ་འདི་ར་ག་ཅི་སྨོ་ཟེར་བ་ཅིན་ང་བཅས་ར་ད་གཅིག་འདི་རྡོག་མ་ད་འཐུ་འཐུ་དང་མ་འཐུ་གི་བར་ན་ལུ་འབདཝ་ད་རྡོག་མ་བཏགས་ནི་གི་དུས་ཡུན་འདི་ཨ་ཙི་ཅིག་ཐུང་ཀུ་སྦེ་ལགས། མགྱོགས་པ་སྦེ་བཏགས་ཚུགས་པས་ལགས། དེ་ལས་གཉིས་པ་ལྷོདཔ་ད་ལུ་ག་ཅི་སྦེ་འཐུ་དགོཔ་སྨོ་ཟེར་བ་ཅིན་ད་ཤིང་འཐུཝ་ད་ལུ་ང་བཅས་ར་རིགས་འདི་ཕར་མ་འདི་རིགས་ག་བཟུམ་ཡོདཔ་ཨིན་ན་ཅོག་ར་འཐདཔ་སྦེ་ཨ་ནི་མ་ད་ཅི་འཐུ་མི་འདི་གུ་ཐོན་འོང་པ་ལགས། ད་མ་འཐུ་བར་བཙུགས་ཏེ་འབད་བ་ཅིན་ཏེ་རིགས་ཅོག་ར་འཐདཔ་མི་འགྱོ་ལགས། དེ་ལས་འབདན་རིགས་སོར་འགྱོ་ཡི་ལགས། ཨ་ནི་འབད་ནི་གིས་ང་བཅས་ར་ཨིང་སྐད་ནང་འབད་བ་ཅིན་2-2-2 ཊའིཔ་སླབ་མས་ལགས། པིའུ་རི་ཊི་མེན་ཊེན་འབད་ནི་གི་དོན་ལུ་ལགས། ཨ་ནི་འབད་ནི་གིས་རིགས་མ་འདི་ག་ཨིན་མི་འདི་མ་ཏེ་འཐུ་མི་འདི་གུ་ཡང་རིགས་ཅོག་ར་འཐདཔ་སྦེ་འོང་ནི་གི་དོན་ལུ་སྦེ་འཐུ་དགོཔ་འདི་ཨ་ནི་ཨིན་ཟེར་ཞུ་དོ་ལགས། ད་ང་བཅས་འཐུཝ་ད་ལུ་ད་མ་ཤིང་དགོ་པས་ལགས། མ་ཤིང་འདི་ང་བཅས་ར་ད་རྡོག་མ་བཏགས་མི་འདི་དགོ་པས་ལགས། རྡོག་མ་མ་བཏགས་མི་འབད་བ་ཅིན་དོ་རུང་དུས་ཡུན་རིངམོ་སྦེ་རྡོག་མ་བཏགས་ནི་གི་དོན་ལུ་དུས་ཡུན་རིངམོ་སྦེ་ར་དགོ་པས་ལགས། ཏེ་ཕར་མ་ཤིང་འདི་རྡོག་མ་བཏགས་བཏགསཔ་འབད་བ་ཅིན་ཏེ་དུས་ཡུན་ཐུང་ཀུ་ཅིག་ནང་ར་རྡོག་མ་བཏགས་འོང་ཟེར་ཞུ་ནི་ཨིན་ལགས། ད་ཨ་ནི་ལགས། ད་མ་ཤིང་ནང་ལས་ཡང་ཅིག་འབག་འོངམ་ད་ལགས། ད་ཨ་ནི་མགུ་ཏོ་ཨིན་མས་པ་ལགས། ད་ཨ་ནི་སའིན་ཝུཌ་ཟེར་སླབ་ཨིན་ལགས། སའིན་ཝུཌ་ཟེར་སླབ་ཨིན། དེ་ལས་ཡང་ཅིག་རྫོང་ཁ་ནང་འབད་བ་ཅིན་བཙུགས་དུམ་ཟེར་སླབ་མས་པ་ལགས། ཏེ་མར་ར་འདི་སོ་སོ་ཏེ་ང་བཅས་ཨིང་ལིཤ་ཕྱི་གླིངཔ་གི་ཁ་ནང་ལས་འབད་བ་ཅིན་འདི་ཨ་ནི་ར་འདི་ལུ་རུཊ་སི་ཊོག་ཏེ་མགུ་ཏོ་འདི་ལུ་སའིན་ཝུཌ་ལགས། ཨ་ནི་ལགས། ཏེ་ཨ་ནི་འདི་ང་བཅས་ར་རྡོག་མ་བཏགས་མི་འདི་གུ་ལས་རིགས་ལེགས་ཤོམ་འདི་གུ་ལས་ཨ་ནི་འབག་འོང་ནི་ཁག་ཆེ་ཟེར་ཞུ་ནི་ལགས། ཏེ་ཨ་ནི་ལགས། ད་བཙུགས་དུམ་འདི་ཨ་ནཱ་ལས་ང་བཅས་བཏོན་དགོ་པས་ལགས། ཏེ་ཨ་ནི་བཙུགས་དུམ་འདི་ང་བཅས་ར་ད་ཨ་ནི་ཅིག་ཟླཝ་དྲུག་དེ་ཅིག་འགྱོ་མི་བཙུགས་དུམ་འདི་འབད་བ་ཅིན་ང་བཅས་ཤུཊ་ཊིཔ་གརེཕ་ཊིང་ཟེར་མ་པ་ཧམ་པ་གཉིས་སྦེ་རྐྱབ་ནི་ཡོད་པས་ལགས། གརེཕ་ཊིང་ལུ་ཤིང་འཐུ་ནི་འདི་ལུ། གཅིག་འདི་ང་བཅས་ཤུཊ་ཊིཔ་ཟེར་སླབ་འོང་། གཅིག་འདི་ང་བཅས་ར་ཨ་ནི་གརེཕ་ཊིང་ཟེར་ཤིང་ལོ་གཅིག་ལས་ཡར་སྦོམ་འགྱོ་མི་འདི་ལགས། ཤུཊ་ཊིཔ་ཟེར་བ་ཅིན་ལོ་མ་ལང་མི་ཤིང་གཅིག་གུ་འདི་ལུ་རྐྱབ་དགོ་པས་ལགས། ཨ་ནི་འབད་ནི་གིས་ད་ང་བཅས་ར་གི་ཨ་ནི་ཀི་དེབ་འདི་ཚུ་ནང་བལྟ་བ་ཅིན་ཏེ་ཤུཊ་ཊིཔ་གརེཕ་ཊིང་ཟེར་མི་འདི་ང་བཅས་ར་གི་ད་ཅི་སག་སེསི་རེཊ་ཟེར་སླབ་མས་ལགས། མ་ཤི་བར་མངམ་སྦེ་ཐོན་ཚུགས་ཟེར་མས་པ་ལགས། དེ་ལས་ད་ང་བཅས་ཤུཊ་ཊིཔ་གརེཕ་ཊིང་མེནམ་འདྲཝ་འབད་བ་ཅིན་ད་འཐུཝ་ད་ལུ་བརྒྱ་ཆ་ལས་འབད་བ་ཅིན་60 70ཙམ་ཅིག་ཐོབ་ནི་ཡོད་པ་ལགས། ད་ཨ་ནི་ང་བཅས་ཀྱི་ཤུཊ་ཊིཔ་གརེཕ་ཊིང་འབད་བ་ཅིན་བརྒྱ་ཆ་ལས་འབད་བ་ཅིན་ཏེ་90ལས་ཡར་ད་ཐོབ་ཚུགས་ཟེར་མས་པ་ལགས། ཨ་ནི་འབད་ནི་དེ་གིས་ཏེ་ད་རེས་ནངས་པ་ང་བཅས་ཤུཊ་ཊིཔ་གརེཕ་ཊིང་ཟེར་མི་འདི་རྐྱབ་དོ་ཟེར་ཞུ་ནི་ཨིན་ལགས། ད་ཨ་ནི་འདི་ཡང་ཤུཊ་ཊིཔ་གརེཕ་ཊིང་དོན་ལས་ཨིན་པ་ལགས། ཨ་ནི་འབད་ནི་དེ་གིས་ད་ཅི་གཅིག་གུ་མགུ་ཏོ་ཨ་ནི་བཟུམ་དགོ་པས་ལགས། ཡོདཔ་ཅིག་ཟླཝ་བཞི་ལྔ་ད་དྲུག་དེ་ཅིག་འགྱོ་མི་མགུ་ཏོ་འདི་དགོ་པས་ལགས། ཨ་ནི་སྦེ་བཏོག་དགོ་ལགས། ཨ་ནི་མགུ་ཏོ་འདི་ཨིན་ལགས། བཙུགས་དུམ་འདི་ལགས། ད་ཨ་ནི་བཏོག་ཞིནམ་ལས་ད་ཨ་ནི་ལུ་ང་བཅས་གཞན་ཤིང་གཞན་ཁམས་དང་ལི་ལྟ་བུ་གི་རིགས་ལྟ་བུ་ཅིག་ང་བཅས་ཀྱིས་ཝེགསི་ཟེར་ང་བཅས་པེམ་པ། བཅའ་རྩིས་དཔོན་པ་ཡོདཔ་ལགས། ཨ་ནི་ཞུ་ཞིནམ་ལས་ཏེ་ཨ་ནི་ནང་ལུ་ང་བཅས་བཅའ་རྩིས་དཔོན་པ་གིས་ནཱ་བཙུགས་སྦེ་ཨ་ནི་ག་ར་བཅའ་རྩིས་དཔོན་པ་གིས་ཨ་ནི་གང་བཙུགས་པས་ལགས། དེ་ལས་ཨ་ནི་ཨ་བ་ཀ་ཌོ་ཏེ་ང་བཅས་གུ་ལི་འདི་འབད་བ་ཅིན་ཏེ་ཨ་ནི་ང་བཅས་ཀྱིས་ཨ་ནི་དཔོན་པ་ནང་བཙུགས་པ་ཅིན་ཁོ་ཤུགས་བཏང་མི་ལགས། ག་ཅི་ཤིང་འཇམ་ཆུ་ཆུ་འབད་དོ་བ་ལགས། ཨ་ནི་འབད་ནི་ང་བཅས་བཅའ་རྩིས་དཔོན་པ་ནང་བཙུགས་ནི་མི་འོང་ཟེར་ཞུ་ནི་ཨིན་ལགས། ཏེ་ཨ་ནི་གི་དོན་ལུ་ག་ཅི་ཡོདཔ་སྨོ་ཟེར་བ་ཅིན་ལགས། ཏེ་ཨ་ནི་ང་བཅས་ར་པེ་ར་ཕི་ལིམ་ཟེར་བ་ལགས། ཨ་ནི་འདི་ཨིན་ལགས། ཨ་ནི་ང་བཅས་ཀྱི་བཅའ་རྩིས་དཔོན་པ་གིས་ཚང་མ་སྦེ་ཁོ་ང་བཅས་ཀྱིས་ལག་ལེན་འཐབ་ཨིན་ལགས། ཏེ་ཨ་ནི་བཙུགས་ཏེ་འདི་ལགས། ཨ་ནི་བཅའ་རྩིས་དཔོན་པ་གིས་ཚང་མ་གིས་པེ་ར་ཕི་ལིམ་ཟེར་མི་འདི་གིས་ཏེ་ཨ་ནི་ལེགས་ཤོམ་སྦེ་སྤུ་དགོ་པས་ལགས་ཁོ། ཆུ་ཤོག་བཟུམ་ར་ཨིན་ན་ལགས་མོ། ད་ཆུ་ཤོག་ཟེར་ད་ཆུ་ཚོད་ཨ་ཙི་མི་འདྲ་ལགས། ད་ཆུ་ཤོག་འདི་གིས་ཨ་ནི་ང་བཅས་ཨ་ནི་སྤུ་ད་བ་ཅིན་ལགས། ལོག་ཤུལ་མ་གཅིག་གུ་སྦྱར་ད་ལུ་གཅིག་གུ་འཐེན་མི་ཚུགས་པས་ལགས། ཨ་ནི་འབད་ནི་ཆུ་ཤོག་འདི་བཏོག་དགོ་ལགས། ཏེ་ཨ་ནི་འདི་འབད་བ་ཅིན་ཁོ་ར་གཅིག་གུ་སྦྱར་བ་ལས་ཁོ་ར་རང་བཞིན་གྱིས་སྤེ་ཡར་འགྱོ་བས་ལགས། ཨ་ནི་འབད་ནི་ང་བཅས་ཨ་ནི་ལག་ལེན་འཐབ་དགོཔ་ད་ཨ་ནི་ལགས། ད་ཨ་ནི་ག་ཅི་སྦེ་ཨ་ནི་སྤུ་དགོཔ་སྨོ་ཟེར་བ་ཅིན་ལགས། ད་ང་བཅས་ནང་ན་ལུ་ཁོ་ར་གི་སི་ཊོར་ཨེ་ནར་ཇི་ཟེར་ནང་ན་ལུ་ཁོ་ར་གི་ལྟོ་ནང་ན་ཡོད་པས་ལགས། ལ་ལུ་ནང་ན་ཤིང་གི་ནང་ན་ཡོད། ཨ་ནི་འདི་ཚུ་ལྟོ་དང་ཆུ་ཡོད་པས་ལགས། ད་ཨ་ནི་ཆུ་ཤོག་འདི་གིས་མ་སྤུ་ད་ཨ་ནི་ག་ཅི་ལོ་ལགས། པེ་ར་ཕི་ལིམ་འདི་གིས་མ་སྤུ་བཟུམ་འབད་བ་ཅིན་བཅའ་རྩིས་དཔོན་པ་གིས་བཅའ་རྩིས་དཔོན་པ་ཐོབ་ལམ་ཡོད་མི་ཤིང་འདི་ཚུ་ལུ་བཅའ་རྩིས་དཔོན་པ་ནང་མ་བཙུགས་བཟུམ་འབད་བ་ཅིན་ད་ཨ་ནཱ་ལུ་ཆུ་འདི་ཚུ་ག་ར་སྐམ་འགྱོ་ནི་ཉེན་ཁ་ཡོད་པས་ལགས། ཉིམ་དང་ཨ་ནི་རླུང་གིས་སྦེ། ད་ཨ་ནི་ཆུ་ཤོག་འདི་སྤུ་འབད་བ་ཅིན་ནང་ན་ག་ཡོད་མི་འདི་ནང་ན་ར་སྡོད་འོང་ལགས། ཨ་ནི་མི་འདི་བཅུད་འདི་ཡལ་མི་འགྱོ་བས་ལགས། ཨ་ནི་སྤུ་དགོཔ་ད་ཨ་ནི་ལགས། དེ་ལས་ཨ་ནི་ཁྲི་ཆུ་གིས་ལགས། ད་ཤུཊ་ཊིཔ་གརེཕ་ཊིང་ཟེར་མི་འདི་གུ་ལྷོདཔ་ད་ལུ་ད་ཨ་ནི་ང་བཅས་ར་འདི་འབད་དོ་ལགས། ད་ཅི་ཨ་ནི་བཙུགས་དུམ་གུ་ཏོ་འདི་སྨོ་ལགས། ང་བཅས་ཤིང་མ་ཤིང་གུ་ལས་འབག་འོང་མི་འདི་ལགས། ཨ་ནི་འདི་ར་འདི་ཨ་ནི་ང་བཅས་བསྒྱུར་བཅོས་འབད་ནི་ཨིན་མས་ལགས། ད་དཔེར་ན་འབད་བ་ཅིན་ཨ་ནི་ང་བཅས་ར་གུ་ལི་མ་ཞིམ་འདི་མ་ཞིམ་གུ་ལས་འབད་རུང་ཁྱད་མེད་ལགས། སོན་འདི་འབག་འོང་བཙུགས་ཞིནམ་ལས་ཏེ་ཞིམ་ཏོག་ཏོ་བཟོ་ནི་འདི་ང་བཅས་ར་ཨ་ནི་གུ་ཏོ་འདི་འབད་བ་ལགས། ཨ་ནི་འབད་ནི་འདི་ད་ཨ་ནི་འདི་ཨ་ནི་ཡང་ང་བཅས་ར་གཅིག་གུ་གནམ་མེད་ས་མེད་མ་ཁུག་སྟེ་སྦེ་ལགས། ཡོདཔ་ཅིག་ཟླཝ་འབད་བ་ཅིན་ཟླཝ་དྲུག་དེ་ཅིག་བཞི་དེ་ཅིག་འགྱོ་མི་ཤིང་དགོ་པས་ལགས། ཏེ་ཨ་ནི་བཏོག་ཞིནམ་ལས་ལགས། ད་ཨ་ནི་འདི་ཨ་ཙི་ཅིག་གཅིག་གུ་ཨ་ནི་འདབ་མ་འདི་ཨ་ཙི་བཏོག་དགོ་ལགས། ད་ཨ་ནི་གུ་འདི་ང་བཅས་མ་པ་ཨིན་ནི་འདི་ཨ་ནི་ཤིང་འཐུ་ནི་གི་ཅུང་ད་ཨ་ནི་ལགས། གརེཕ་ཊིང་ནའིཕ་ཟེར་འོང་པ་ལགས། ད་ཨ་ནི་ང་བཅས་བླེཌ་གིས་འབད་དགོ་མི་འདི་པེན་ནའིཕ་གིས་འབད་དགོ་མི་ག་ཅི་སྨོ་ཟེར་བ་ཅིན་ཨ་ནི་འབད་བ་ཅིན་བཏུབ་པ་པ་འདུག་པ་ལགས། ད་ཁོ་ཤིང་གུ་གཅིག་གུ་འདི་འབད་ཞིནམ་ལས་ཁ་ཕྱེ་འགྱོ་ནི་ཉེན་ཁ་ཡོད་པ་ལགས། མེདཔ་བཏང་ནི་ཉེན་ཁ་ཡོད། ཨ་ནི་འབད་ནི་ང་བཅས་ར་ད་ཨ་ནི་ད་འོང་ལགས་སྲབ་ཏོག་ཏོ་འབད་ནི་གིས་ལེགས་ཤོམ་སྦེ་ཧིང་སངས་ས་སྦེ་བཏོག་ཚུགས་པ་ལགས། ཨ་ནི་སྦེ་བཏོག་ཞིནམ་ལས་དེ་ལས་ཨ་ནི་ཁྲི་ཆུ་གིས་ཨ་ནི་གུ་ཏོ་འདི་བཟོ་དགོ་ལགས་ཅིག། ཨ་ནི་སྦེ་ལགས། ཨ་ནི་སྦེ་ཧིང་སངས་ས་བཟོ་ཞིནམ་ལས་ལགས། ད་ཨ་ནི་བཏོགཔ་ད་ལུ་ལོག་ཅི་ལོག་ཅི་བཏོག་མི་བཏུབ་ལགས། ལོག་ཅི་བཏོག་རུང་ད་ཐལ་མོ་ཅིག་མ་བཏོག་མ་ཚུགསཔ་བཟུམ་འབད་བ་ཅིན་ལོག་སྟེ་མར་ཚར་ཅིག་བཏོག་ཞིནམ་ལས་སྨོ་ལགས། དེ་ལོག་གི་ཅུང་ཡར་ལས་ར་འབད་དགོ་ལགས། ཨ་ནི་འབད་ནི་མི་འོང་པ་ལགས། ཨ་ནི་འབད་བ་ཅིན་ང་བཅས་རའི་ནང་ན་གི་རྩ་ཡོད་པ་ལགས། རྩ་ག་ར་མེདཔ་བཏང་ཞིནམ་ལས་ཏེ་ལོག་འགྱོ་བ་འཐུ་མི་ཚུགས་ལགས། ཨ་ནི་འབད་ནི་གིས་ད་གི་ཅུང་འདི་ཧིང་སངས་ས་སྦེ་ཡར་ལས་ཐལ་མོ་ཅིག་འབག་སྟེ་བཏོག་ཚུགས་པ་ཅིན་གནམ་མེད་ས་མེད་རབ་ཨིན་ལགས། ད་ཨ་ནི་འདི་བཏོག་ཞིནམ་ལས་ལགས། ད་ཨ་ནི་ཤིང་ང་བཅས་ད་ར་ཡོད་མེན་ན་ལགས། ཨ་ནི་གུ་ང་བཅས་གུ་ཏོ་ལས་བཙུགས་དུམ་འདི་བཙུགསཔ་ད་ལུ་ཨ་ནི་སྦེ་ལགས། ཨ་ནི་སྦེ་ལགས། ཏེ་ཨ་ནི་ཡང་ཨ་ནི་བཙུགསཔ་ད་ལུ་ཡང་ད་མ་གི་འདི་ལགས་ང་བཅས་ར་ད་ཅི་གི་ཨ་ནི་པེ་ར་ཕི་ལིམ་ཟེར་མི་འདི་ལགས། ཨ་ནི་ཤོག་ཀུ་ནག་ཏོ་མི་འདི་ལགས། མ་པ་ཆུ་ཤོག་བཟུམ་མེན་ན་ལགས། ཆུ་ཤོག་ནག་ཏོ་མི་འདི་འབད་ཞིནམ་ལས་ཏེ་ཨ་ནི་གིས་ར་ནཱ་ཨ་ནི་ར་ལོག་བསྡམ་ནི་ལགས། ད་ཨ་ནི་གུ་ཆུ་ཤོག་འདི་བསྡམ་འདྲཝ་འབད་བ་ཅིན་ད་དུས་ཚོད་ནང་ལུ་ང་བཅས་ཆུ་ཤོག་འདི་ལོག་ཕྱེ་ནི་ཨ་ནི་ཀྲིག་ཀྲི་ལྷོད་དགོ་ལགས། དུས་ཚོད་ནང་ལྷོད་མ་ཚུགས་པ་ཅིན་དེ་ལས་ཤིང་ཡར་གི་འདི་སྦོམ་འགྱོ་མར་གི་འདི་སྦོམ་འགྱོ་འབདཝ་ལས་ནཱ་གི་ཆུང་ཀུ་འགྱོ་བས་ལགས། དེ་ལས་ཆག་འགྱོ་ནི་ཉེན་ཁ་ཡོད་པ་ལགས། ཨ་ནི་འབད་ནི་གིས་ག་དེ་དྲག་དྲག་ཨ་ནི་འདི་ལགས། ང་བཅས་རྡོག་རང་བཞིན་གྱིས་རྡོག་འགྱོ་ཚུགས་མི་འདི་ལགས། ཨ་ནི་གིས་སྦེ་འཐུ་དགོ་ལགས། ད་ཤིང་ས་ཏྲ་འདི་འབད་བ་ཅིན་ད་ཨ་ནི་གིས་མི་བཏུབ་ལགས། འཐུ་མི་ཚུགས་པ་ལགས། ཨ་ནི་འབད་ནི་ང་བཅས་ཤིང་ས་ཏྲ་ཟེར་ཞུཝ་ད་ལུ་ད་ལི་ལོ་སྟག་གོ་ལོ་ཁམ་ལོ་ཟེར་མི་ཚུ་ག་ར་ཏེ་ཨ་ནི་ཆུ་ཤོག་འདི་གིས་ར་འཐུ་དགོ་ཟེར་ཞུ་ནི་ལགས། ཨ་ནི་ལགས་ཤུཊ་ཊིཔ་གརེཕ་ཊིང་ཟེར་མི་འདི་ལགས། མ་པ་ཨ་ནི་གནམ་མེད་ས་མེད་ལཱ་ཁག་ཅིག་ག་ནི་མེད་ལགས། ཨིན་དེ་འབད་ས་ཅིག་རུང་ང་བཅས་ར་བཏོགཔ་ད་ལུ་ད་གྲི་ཁམས་འདི་མེན་པ་ལགས། གྲི་ཁམས་འདི་ལེགས་ཤོམ་སྦེ་བཏང་དགོ། འདི་གནམ་མེད་ས་མེད་ཁག་ཆེ་ལགས། ལེགས་ཤོམ་སྦེ་བཟོ་དགོཔ་འདི་ལགས། ཏེ་ཤིང་འཐུཝ་ད་ལུ་ཤིང་དང་ཤིང་ཟེར་ཤིང་གིས་མི་འཐུ་བས་ལགས། ང་བཅས་པགས་ཀོ་ཡོད་པ་ལགས། པགས་ཀོ་ནང་ལུ་ཀེམ་བི་ཡམ་ལེ་ཡར་ཟེར་པགས་ཀོ་ཕྱི་ཁར་ཧོནམ་འདི་གི་ནང་ན་ལུ་ཏེ་པགས་ཀོ་དཀརཔོ་ཙམ་ཅིག་མེནམ་ཅིག་ཡོད་པ་ལགས། ཤིང་འཐུ་མི་འདི་ཨ་ནི་ལགས། ཨ་ནི་འདི་ཀྲིག་ཀྲི་ཀྲིག་ཀྲི་འཐུ་ཚུགས་པ་ཅིན་འདི་ཏེ་གནམ་མེད་ས་མེད་ག་ཅི་ལོ་ལགས་ཕེལ་མི་འགྱོ་ཟེར་མེདཔ་མི་འགྱོ་ཟེར་ཞུ་ནི། ཆུ་ཤོག་འདི་ལགས། ད་ཨ་ནི་མེད་པ་ཅིན་གཡུས་ཁ་ལས་ཕར་ཡོད་མི་འདི་ཚུ་གིས་འཐུ་ནི་གི་ཨ་ནི་ཅིག་ཡོད་རུང་ཁོང་གིས་ག་དེ་སྦེ་ཅིག་འབད་འོང་ལགས། མ་པ་རང་ངོ་མ་འདི་ལགས་ད་ཅི་ང་ཞུ་དོ་བཟུམ་སྦེ་ཨིན་ལགས། ཆུ་ཤོག་ག་ཅི་ར་འབད་རུང་ནག་ཏོ་མི་གི་རི་བཏབ་འབད་བ་ཅིན་བཏུབ་ལགས། ཏེ་ཨིན་དེ་འབད་ས་ཅིག་རུང་ང་བཅས་ར་ཁྲེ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 ་བལྟ་དགོ་ལགས། ཁྲེ་ཁྲེ་བལྟ་འོང་ལགས། ཁ་ཕྱེ་དགོ་དེ་ཁ་ཕྱེ་བ་ལགས། ད་ཨ་ནཱ་ལས་གཅིག་གུ་དེ་བྱ་བ་དེ་ལུ་ཁ་ཕྱེ་མ་ཚུགས་ཅིན་ནང་ན་ར་སྐམ་ཡར་འགྱོ་བ་ལགས། ཨ་ནི་ཆུ་ཤུགས་གཏོར་ཚུགས་དགོ་ལགས། ཏེ་ད་ཅི་ང་ཞུ་དོ་བཟུམ་སྦེ་ལགས། ད་ཨ་ནི་ཁོང་གི་འཐུས་ཚད་ཀྱི་འཐུས་མཚམས་གུ་ལས་བདའ་མི་འདི་ད་ཆུ་ཤུགས་དུས་ཚོད་ནང་ལུ་ཁ་ཅིག་གིས་ཨ་ནི་ཆུ་ཤུགས་འདི་གཏོར་བཀོ་མ་ཚུགས་པ་ཅིན་དེ་ལས་ཡར་མགུ་ཏོ་སྦོམ་འགྱོ་མར་མཇུག་སྦོམ་འགྱོ་བར་ན་ཆ་སི་སི་སྦེ་དེ་སྦེ་རླུང་འོངམ་ད་ཆག་འགྱོ་བ་ལགས། ཨ་ནི་སྦེ་དུས་ཚོད་ནང་ལུ་གཏོར་ཚུགསཔ་སྦེ་འདུག་ལགས། མ་བཏུབ་ནི་འདི་ཨ་ནི་ཆུ་ཤུགས་ཀྱིས་བཏུབ་ལགས། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་549ཞིང་ཨང་GSR981དང་ཁྲམ་ཨང་551ཞིང་ཨང་GSR983 དེ་ལས་ཁྲམ་ཨང་55ཀླད་ཀོར་ཞིང་ཨང་GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་5་50འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཕྲིན་བཅོལ་གནང་ཡོདཔ་ལས་བརྟེན་སྤྱི་ཟླ་6པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་འཁོད་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡིག་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཟོར་ལས་ཏཱ་ལ་བཱས་ཏི་ཚུན་གྱི་གློག་ཐག་KV33འབད་མི་དང་གོ་ལན་ཏི་གཙང་ཆུའི་ས་ཁོངས་ནང་ཊ་ཝར་བཞི་གསར་སྒྲུབ་འབད་ཡོད་མི་འདི་སྤྱི་ཟླ་5པའི་སྤྱི་ཚེས་29ལས་གློག་ནུས་བླུགས་བཞག་ནི་ཟེར་མས། དེ་འབདཝ་ལས་དེའི་ཉེ་འདབས་ལས་ཕར་སྡོད་མི་བསམ་གྲུབ་ཆོས་གླིང་དང་ཇོ་མོ་གཙང་ཁ་དྲུང་ཁག་འོག་གི་མི་སེར་ཚུ་གིས་རང་དང་རང་སོའི་སྒོ་ནོར་སེམས་ཅན་ཚུ་གོང་འཁོད་ས་གནས་ཚུ་ནང་འགྱོ་ནི་ལས་འཛེམ་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མེད་པ་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་ཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ཇར་གྱི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་འགྱུར་ཏེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁོད་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མེད་པ་ཟེར་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་བཞི་པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་མ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་777254254དང་76390015ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་བཞི་པའི་གི་ཚེས་9ལས་11ཚུན་སྒྲོལ་མ་གཡུ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་མཆོད་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797དང་17573807ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་རྗེ་ན་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་དེ་རང་ཟླ་བཞི་པའི་ཚེས་8དང་9་སྤྱི་ཟླ་ལྔ་པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་ཐོ་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་དྲུག་པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་23226་ཀླད་ཀོར་ཀླད་ཀོར་གྱི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233་ཀླད་ཀོར་787་དང་33་ཀླད་ཀོར་788་ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། རྒྱང་མཐོང་གཟིགས་ཏེ་བཞུགས་མི་ག་ར་ལུ་སྐུ་གཟུགས་བཟང་པོ། སྤེལ་འཕྲོ་གི་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ལས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ལོ་ལྟར་ཐིམ་ཕུག་གི་སྨོན་ལམ་ཆེན་མོ་འདི་དབུ་བཞུགས་གནང་དོ་ཡོདཔ་ཨིན། སྒེར་སྡེ་ནང་ལཱ་འབད་མི་ལ་ལུ་ཅིག་གིས་ཁོང་ལཱ་འབད་ས་གི་ལས་སྡེ་གི་ཧོངས་ལས་ཁོང་གི་གོང་ཞུ་གི་འཚོ་རྟེན་མ་དངུལ་ཚུ་བཙུགས་མ་བཏུབ་པའི་གི་སྐོར་ལས་ཉོགས་བཤད་བཀོད་དོ་ཡོདཔ་ཨིན་མས། ལམ་འགྲུལ་འབད་མི་ཚུ་གི་ཉེན་སྲུང་གི་དོན་ལུ་གཟའ་ལྷགཔ་ལས་PT ལའི་སེནསི་ཟེར་ཁྱད་རིག་གི་ཆོག་ཐམ་ཡོད་མི་དེད་གཡོགཔ་ཚུ་ལུ་སྨྱོ་རྫས་ཀྱི་བརྟག་དཔྱད་འབད་ནི་ཨིན་མས། གནས་ཚུལ་ཁ་གསལ་སྦེ་ཞུ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ཐིམ་ཕུག་གི་ལོ་ལྟར་སྨོན་ལམ་ཆེན་མོ་ཐེངས་དྲུག་པ་འདི་དབུ་བཞུགས་གནང་དོ་ཡོདཔ་ཨིན། ད་རེས་ལས་འགོ་བཙུགས་ཏེ་ཡོད་མི་བདུན་ཕྲག་གཅིག་གི་སྨོན་ལམ་ཆེན་མོ་འདི་རྡོ་རྗེ་སློབ་དཔོན་གྱིས་གཙོས་པའི་དགེ་སློང་ཞལ་གྲངས་100ལྷགཔ་ཅིག་གིས་གནང་དོ་ཡོདཔ་ད་དེ་ཁར་ལུ་ཐིམ་ཕུག་དང་སྦོ་ལོགས་ཁའི་རྫོང་ཁག་ཚུ་ནང་ལས་དད་ཅན་གྱི་མི་སེར་སྟོང་ཕྲག་ལྷགཔ་ཅིག་གིས་ཡང་འཛོམས་ཏེ་ཡོདཔ་ཨིན་མས། ཏེ་སྨོན་ལམ་ཆེན་མོ་འདི་ཡང་རང་ཟླ་4པའི་གི་ཚེས་15གི་ཚེ་དུས་ཆེན་ལྔ་འཛོམས་ཀྱི་དུས་ཆེན་དང་འབྲེལ་ཏེ་གྲོལ་གནང་ནི་གི་ལས་རིམ་འདུག། བཀྲ་ཤིས་གཡང་རྩེ་སྟོད་མཚོ་རྒེད་འོག་ནང་ལུ་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་མེད་པར་ལོ་གཉིས་དེ་ཅིག་ལང་དོ་ཡོདཔ་ཨིན་མས། དེ་གིས་སྦེ་གཡུས་ཁ་ལས་ཕར་སོ་ནམ་གྱི་ལཱ་འབད་མི་ཚུ་གིས་མ་དོ་བར་ཏེ་རྒེད་འོག་ནང་ལུ་སོ་ནམ་དང་འབྲེལ་བའི་གི་གོང་འཕེལ་གྱི་འཆར་གཞི་བརྩམ་ནི་ནང་ལུ་ཡང་ཐོ་ཕོག་སྟེ་སྦེ་འདུག། ཏེ་ད་རེས་ཁམས་དྭངས་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་གྱིས་འཕྲལ་འཕྲལ་ལྟ་རྟོག་འབད་དོ་ཡོད་རུང་མི་ཚུ་གིས་སླབ་མི་ནང་ལུ་དེ་སྦེ་འབད་རུང་ཁོང་ལུ་སྟབས་མ་བདེཝ་འདི་ཐོན་ཐོན་ས་ར་སྡོདཔ་མས་ཟེར་བཤད་ཅི། ད་རེས་ནངས་པ་སྟོད་མཚོ་རྒེད་འོག་གི་མི་སེར་སོ་ནམ་གྱི་ལཱ་འབད་མི་ཚུ་ཞིང་ཁར་ལུད་ཚུ་བཀལ་བའི་བསྒང་ར་ཡོདཔ་ད་ཁོང་ཆ་ཁྱབ་ཀྱིས་བྱ་ལ་དང་གེ་ཛ་དེ་ལས་ཚོད་བསྲེ་གི་ལཱ་ཚུ་འབད་དོ་ཡོདཔ་ཨིན་མས། ཏེ་ཁོང་གིས་ཐོན་ཤུགས་ཡར་དྲག་བཏང་ནིའི་དོན་ལུ་ལཱ་ཚུ་ག་དེམ་ཅིག་རྩ་འགེངས་ཏེ་འབད་རུང་སོ་ནམ་རྒྱ་སྐྱེད་འགོ་དཔོན་མེད་པའི་སྒང་ལས་དུས་ཚོད་ཁར་ལུ་སོ་ནམ་དང་འབྲེལ་བའི་ཞབས་ཏོག་ཚུ་ཐོབ་མི་ཚུགས་པས་ཟེར་བཤད་ཅི། སྟོད་མཚོ་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་འདི་སྤྱི་ལོ་2021གི་ལོ་ཕྱེད་ཀ་དེ་ཅིག་ལས་དམིགས་བསལ་གྱི་ངལ་གསོ་ནང་ཡར་སོཔ་ཨིན་མས། སོ་ནམ་རྒྱ་སྐྱེད་འགོ་དཔོན་མེད་པའི་སྒང་ལས་ཚོད་བསྲེ་གི་སོན་དང་འབུབ་ཀྱི་སྨན་ཚུ་དུས་ཚོད་ཁར་ཐོབ་མི་ཚུགས་པས། དེ་བཟུམ་སྦེ་སོ་ནམ་དང་འབྲེལ་བའི་སྟབས་མ་བདེཝ་ཅིག་ཐོན་རུང་གཞན་མི་རྒེད་འོག་ནང་ཞབས་ཏོག་ལེན་པར་ལྷོད་མི་ཚུགས་པས། ང་བཅས་ཀེ་བ་བརྐོ་ཚར་བའི་ཤུལ་སོ་ནམ་རྒྱ་སྐྱེད་འགོ་དཔོན་ལས་རྒྱབ་སྐྱོར་ལེན་དོ། དེ་ཡང་ཀེ་བ་ཚུ་ག་ཏེ་བཙོང་ནི་ཨིན་ན་དང་གོང་ཚད་ཚུ་གི་ཐད་ཁར་གནས་ཚུལ་ཚུ་ཧ་གོ་ཚུགས་པས། ཨིན་རུང་སོ་ནམ་རྒྱ་སྐྱེད་འགོ་དཔོན་མེད་པའི་སྒང་ལས་ལམ་སྟོན་དང་བསླབ་བྱ་བྱིན་མི་མེད་པའི་དཀའ་ངལ་འདུག། རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་ཡོད་པའི་སྐབས་ལྕངམ་ཚུ་ལངམ་སྦེ་ཐོབ་ཚུགས། ད་རུང་འགོ་དཔོན་འདི་གིས་གཡུས་ཁ་ལས་ཕར་འཕྲལ་འཕྲལ་ར་ང་བཅས་རའི་ལོ་ཐོག་ཚུ་ལྟ་རྟོག་འབད་བར་འོང་ནི་ཡོད་རུང་ད་རེས་འབད་བའི་སྒང་ལས་ཞབས་ཏོག་འདི་ཚུ་ཐོབ་མི་ཚུགས་པས། ཏེ་སྟོད་མཚོ་རྒཔོ་གིས་སླབ་མིའི་ནང་རྒེད་འོག་སོ་ནམ་རྒྱ་སྐྱེད་འགོ་དཔོན་མེད་པའི་སྒང་ལས་སོ་ནམ་དང་འབྲེལ་བའི་འཆར་གཞི་གི་ལཱ་ཚུ་ནང་ཐོ་ཕོགཔ་མས་ཟེར་བཤད་ཅི། ཏེ་ལོ་ལྔ་ཚུན་ཚོད་ཏེ་ང་བཅས་འཆར་གཞི་གི་ལཱ་འདི་ཏེ་འབད་ནི་གི་འགན་ཁུར་འདི་ང་བཅས་ལུ་ཨིན་མས། ཏེ་ཨ་ནི་འབད་འབདཝ་ད་ལུ་ཏེ་ད་སོ་ནམ་རྒྱ་སྐྱེད་པ་མེད་པའི་སྒང་ལས་ཏེ་ད་ང་བཅས་ར་ཚོདམ་ནང་ལུ་འབད་བ་ཅིན་ཏེ་ཚོགས་ཐོག་ཅིག་མ་ཚངམ་བཟུམ་སྦེ་ཏེ་ཨ་ནི་བཟུམ་གྱི་གནས་སྟངས་ལུ་ཏེ་ཐུག་སྟེ་ཡོད་ཟེར་ཞུ་ནི་ལགས། ད་ང་བཅས་མི་སེར་ལུ་ཏེ་ཞབས་ཏོག་སྤྲོད་ནི་འབད་རུང་འདྲ། ཏེ་སྤྱིར་བཏང་སོ་ནམ་དང་འབྲེལ་བའི་གི་སྲིད་བྱུས་དང་ལཱ་ག་ཅི་ར་འབད་དེ་འབད་རུང་ཏེ་ཐོ་འདི་ཕོག་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་རྫོང་ཁག་སོ་ནམ་འགོ་དཔོན་ངོ་ཚབ་ཀྱིས་སླབ་མིའི་ནང་སྟོད་མཚོ་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་འདི་དམིགས་བསལ་གྱི་ངལ་གསོ་ནང་འགྱོ་བའི་ཤུལ་རྒེད་འོག་ནང་སོ་ནམ་དང་འབྲེལ་བའི་ལཱ་ཚུ་ཉེ་འདབས་ལུ་ཡོད་མི་ཁམས་དྭངས་རྒེད་འོག་གི་སོ་ནམ་རྒྱ་སྐྱེད་འགོ་དཔོན་གྱིས་ལྟ་རྟོག་འབད་དོ་ཟེར་ཨིན་མས། ཨིན་རུང་འགོ་དཔོན་འདི་ངལ་གསོ་ལས་མགྱོགས་སུ་ཅིག་སྦེ་ལོག་ལྷོད་པའི་རེ་བ་ཡོད་ཟེར་བཤད་ཅི། དེ་དང་གཅིག་ཁར་བཀྲ་ཤིས་སྒང་ལུ་ཡང་རྒེད་འོག་དག་པ་ཅིག་ནང་སོ་ནམ་རྒྱ་སྐྱེད་འགོ་དཔོན་མེདཔ་ལས་འཕྲལ་ཁམས་ཅིག་ཁར་སོ་ནམ་ལས་ཁུངས་ཀྱིས་སོ་ནམ་རྒྱ་སྐྱེད་འགོ་དཔོན་མེད་མི་རྒེད་འོག་ཚུ་ཐོ་བཀོད་འབད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་གཡང་རྩེ་ལས་བསོད་ནམས་དར་རྒྱས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ཧེ་མའི་ལཱ་གཡོག་ལྷན་ཁག་གིས་ཏེ་སྒེར་གྱི་ལས་སྡེ་ག་ར་ལུ་ཆ་གནས་ཡོད་པའི་གི་དངུལ་འབྲེལ་བཙུགས་སྡེ་ཚུ་དང་གཅིག་ཁར་ཨིན་ཅི་མིན་ཅི་གོང་ཞུ་གི་འཚོ་རྟེན་མ་དངུལ་གྱི་ལས་འཆར་གྲངས་སུ་འཛུལ་དགོཔ་སྦེ་བཟོ་ནུག། ཨིན་རུང་ན་ཧིང་སྒེར་སྡེ་ནང་ལཱ་འབད་མི་ལ་ལུ་ཅིག་གིས་ཁོང་ལཱ་འབད་ས་གི་ལས་སྡེ་གིས་ལས་འཆར་དེ་གི་གྲངས་སུ་འཛུལ་མ་བཏུབ་པའི་གི་སྐོར་ལས་ཉོགས་བཤད་བཀོད་ནུག། དེ་ཡང་སྒེར་གྱི་ལས་སྡེ་དེ་གིས་འཚོ་རྟེན་མ་དངུལ་གྱི་དོན་ལུ་ལཱ་འབད་མི་ཚུ་གི་ཟླ་རིམ་གྱི་དངུལ་ཕོགས་ནང་ལས་ཏི་རུ་བརྒྱ་ཆ་5བཏོག་དོ་ཡོད་རུང་འཚོ་རྟེན་མ་དངུལ་གྱི་ལས་འཆར་ནང་ལུ་མི་ཚུད་པས་ཟེར་ཨིན་མས། ཏེ་དེ་གིས་སྦེ་ཧེ་མ་གི་ལོ་ལྔ་ནང་ལུ་དབང་འཛིན་ཚུ་གིས་དེ་བཟུམ་གྱི་ལས་འཆར་དང་འབྲེལ་བའི་གི་ཉོགས་བཤད་བཀོད་མི་110ཐོན་ས་ལས་གནད་དོན་ཁག་39དེ་ཁྲིམས་ཀྱི་འདུན་ས་ལུ་བཏང་དགོཔ་ཐོན་ནུག། ལཱ་གཡོག་ལྷན་ཁག་གི་ལཱ་གི་གནས་སྟངས་ཀྱི་སྒྲིག་གཞི་2022ཅན་མའི་ལེའུ་11པའི་ནང་ལུ་ལཱ་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་གིས་ཚོད་ལྟ་གི་དུས་ཚོད་ཚང་བའི་ཤུལ་འཚོ་རྟེན་མ་དངུལ་གྱི་ལས་འཆར་གྲངས་སུ་ཨིན་ཅི་མིན་ཅི་འཛུལ་དགོཔ་སྦེ་ཨིན་མས། ད་རུང་དོན་ཚན་དེ་ནང་ལུ་ལཱ་འབད་མི་དང་ལཱ་གཡོག་བྱིན་མི་གཉིས་ཆ་ར་གིས་ཟླ་རིམ་དངུལ་ཕོགས་ལས་ཉུང་ཤོས་བརྒྱ་ཆ་55ལཱ་འབད་མི་གི་འཚོ་རྟེན་མ་དངུལ་གྱི་རྩིས་ཁྲ་ནང་ལུ་བཙུགས་དགོཔ་སྦེ་བཀོད་དེ་ཡོདཔ་ཨིན་མས། དེ་ཡང་ལཱ་འབད་མི་ཚུ་དགོངས་ཞུ་འབད་བའི་སྐབས་འཚོ་རྟེན་མ་དངུལ་གྱི་ཐོབ་ལམ་ཡོདཔ་ལས་ལཱ་གཡོག་ནང་ལུ་ར་བཞག་ནི་གི་ཐབས་ལམ་ཅིག་ཨིན་མས། ཏེ་འབྲུག་ཉེན་བཅོལ་ཚད་འཛིན་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་སྒེར་གྱི་ལས་སྡེ་ཚུ་གི་འཚོ་རྟེན་མ་དངུལ་གྱི་ལས་འཆར་འདི་སྤྱི་ལོ་2010ལུ་འགོ་བཙུགས་ནུག། དེ་བཟུམ་སྦེ་སྤྱི་ལོ་2021ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱིས་སྒེར་གྱི་ལས་སྡེ་ཚུ་གི་དོན་ལུ་འཚོ་རྟེན་མ་དངུལ་གྱི་ལས་འཆར་འདི་འགོ་བཙུགས་ཏེ་ཡོདཔ་ཨིན་མས། ཏེ་སྒེར་གྱི་འཚོ་རྟེན་མ་དངུལ་གྱི་ལས་འཆར་འགོ་བཙུགས་པའི་ཤུལ་ལུ་དེ་གིས་ལཱ་གཡོག་བྱིན་མི་ལས་སྡེ་དང་ལཱ་འབད་མི་ཚུ་ལུ་ཁེ་ཕན་བྱུང་སྟེ་འདུག། ཨིན་རུང་ལཱ་འབད་མི་ལ་ལུ་ཅིག་ལཱ་གཡོག་ནང་ལས་ཐོན་འགྱོ་བའི་སྐབས་ཁོང་རའི་འཚོ་རྟེན་མ་དངུལ་ཚུ་ཐོབ་མ་ཚུགས་པར་ཡོདཔ་ཨིན་མས། དངུལ་ཕོགས་ནང་ལས་འཚོ་རྟེན་མ་དངུལ་གྱི་དོན་ལུ་ཏི་རུ་དུམ་གྲ་རེ་བཏོག་མི་འདི་ལེགས་ཤོམ་ཨིན་རུང་འཛིན་སྐྱོང་པ་ཚུ་གིས་དངུལ་ཕོགས་ནང་ལས་བཏོག་འབག་མི་དྭངས་གསལ་ཅིག་མིན་འདུག། ངེའི་ཆ་རོགས་ཀྱིས་ལཱ་གཡོག་ནང་ལས་ཐོན་འགྱོ་བའི་སྐབས་ལས་སྡེ་འཛིན་སྐྱོང་པ་ལུ་འཚོ་རྟེན་མ་དངུལ་གྱི་ཐོབ་ཐང་གི་སྐོར་ལས་སླབ་པའི་སྐབས་འཛིན་སྐྱོང་པ་གིས་དངུལ་ཕོགས་ནང་ལས་བཏོག་མི་འདི་འཚོ་རྟེན་མ་དངུལ་གྱི་རྩིས་ཁྲ་ནང་མ་བཙུགས་ཟེར་སླབ་ནུག། ཨིན་རུང་འཛིན་སྐྱོང་པ་གིས་དངུལ་ཕོགས་ནང་ལས་བཏོག་མི་འདི་འཚོ་རྟེན་མ་དངུལ་གྱི་རྩིས་ཁྲ་ནང་བཙུགས་དོ་ཟེར་ར་སླབ་ནུག། དེ་སྒང་ལས་དངུལ་ཕོགས་ནང་ལས་འཚོ་རྟེན་མ་དངུལ་ཨིན་ཟེར་བཏོག་མི་འདི་ཁུངས་ག་ནི་ཡང་མིན་འདུག། དེ་བཟུམ་སྦེ་འབྲུག་ཉེན་བཅོལ་ཚད་འཛིན་དང་འབྲུག་རྒྱལ་ཉེན་སྲུང་ལས་འཛིན་ནང་ལུ་ཡང་སྒེར་གྱི་ལས་སྡེ་ནང་ལཱ་འབད་མི་དག་པ་ཅིག་ལས་ཉོགས་བཤད་བཀོད་མི་ཐོན་ནུག། ཏེ་འབྲུག་ཉེན་བཅོལ་ཚད་འཛིན་གྱི་འཛིན་སྐྱོང་པ་དང་འཁྲིལཝ་ད་ཁོང་གིས་འཚོ་རྟེན་མ་དངུལ་གྱི་ཐོབ་ལམ་འདི་ལཱ་གཡོག་བྱིན་མི་ལས་སྡེ་ལུ་བྱིན་ཚར་བའི་ཤུལ་ལུ་ཐོབ་ལམ་འདི་ལཱ་གཡོག་ནང་ལས་དགོངས་ཞུ་འབད་མི་འདི་ལུ་ཐོབ་སྟེ་ཡོདཔ་མེདཔ་བལྟ་ནི་འདི་ཁོང་ལུ་དབང་ཚད་མེད་ཟེར་ཨིན་མས། ཁ་ཐུག་ལས་འདི་རུང་ཁོང་གི་ལེ་ཊར་འདི་ར་ཡིག་ཆ་འདི་ནི་ང་བཅས་ཨིམ་པོ་ལོ་ཡར་ལུ་ཀམ་པ་ནི་ལུ་སྤྲོད་ད་ཟེར་ཡི་ཞུ་ནི་སྦེ་ང་བཅས་ཁོང་ལུ་སྤྲོདཔ་འདུག། ད་ཨིམ་པོ་ལོ་ཡར་ལུ་འདི་མ་སྤྲོད་ཨ་ནི་གམ་ཚུ་ཡང་ཅིན་ཁོང་རའི་གི་ཨེཌ་ཝཱནསི་ཅིག་ཡང་ཡོདཔ་འོང་། ཡང་ཅིན་ཨེཌ་ཇསཊ་མེནཊ་ཅིག་འོང་། ཨ་ནི་ཨེཌ་ཇསཊ་མེནཊ་པུ་ར་འབད་ཚར་ཞིནམ་ལས་རྐྱངམ་ཅིག་སྤྲོད་དོ་མེན་ན་ཟེར་ཏེ་ང་བཅས་ཁ་ཐུག་ལས་ད་ཨ་ནི་ཞུ་ནི་ལགས། གམ་དུ་ང་བཅས་པེ་ཝཱནསི་པེ་འབད་ཞིནམ་ལས་ད་ག་ཅི་པེ་མི་མ་སྤྲོད་མ་ཟེར་སླབ་ནི་གི་ཏེ་ང་བཅས་ལུ་དབང་ཚད་མིན་འདུག་ཟེར་ཞུ་ནི། ཨིན་རུང་བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་འོག་གི་ལས་མི་ཉེན་སྲུང་སྡེ་ཚན་དང་འཁྲིལཝ་ད་ཁོང་གི་ཁ་ཐུག་ལས་ལཱ་གཡོག་བྱིན་མི་དང་ལཱ་འབད་མི་ཚུ་གིས་ཟླ་རིམ་གྱི་འཚོ་རྟེན་མ་དངུལ་འདི་བཙུགས་མ་ཚུགས་པ་ཅིན་ཞིབ་དཔྱད་ཚུ་འབད་དོ་ཟེར་ཨིན་མས། དེ་ལས་ཞིབ་དཔྱད་འབད་བའི་ཤུལ་ལུ་ལཱ་བྱིན་མི་ལས་སྡེ་དེ་ལུ་ཞབས་ཏོག་ཡར་དྲག་གཏང་དགོ་པའི་སྐོར་ལས་གསལ་བསྒྲགས་འབད་དོ་ཡོདཔ་མ་ཚད་ལཱ་གཡོག་བྱིན་མི་ལས་སྡེ་གིས་ཟླ་རིམ་གྱི་འཚོ་རྟེན་མ་དངུལ་འདི་མ་བཙུགས་པ་ཅིན་ཉེས་བྱ་ཡང་བཀལ་དོ་ཡོདཔ་སྦེ་བཤད་ཅི། དེ་དང་གཅིག་ཁར་སྒེར་གྱི་ལས་སྡེ་ཚུ་གིས་སླབ་མི་ནང་ལཱ་འབད་མི་ཚུ་གིས་ཁོང་རའི་ཁག་འབག་གི་གནས་ཡུན་མ་ཚངམ་ལས་དགོངསམ་ཞུ་འགྱོ་དོ་ཡོདཔ་ལས་ཁོང་ལས་གནང་བ་མེད་པར་དགོངས་ཞུའི་ཐོབ་ལམ་ལེན་ནི་འདི་ལཱ་ཁག་འདུག་ཟེར་ཨིན་མས། ད་རུང་ཁོང་ལས་སྡེ་ཚུ་གིས་སླབ་མི་ནང་ལཱ་གི་གནས་སྟངས་སྒྲིག་གཞི་ནང་ལུ་དོན་ཚན་མང་ཤོས་ཅིག་ར་ལཱ་འབད་མི་ཚུ་གིས་རྒྱབ་སྐྱོར་འབད་དེ་སྦེ་འདུག་ཟེར་ཨིན་མས། དེ་འབདཝ་ལས་ལཱ་འབད་མི་ཚུ་དགོངས་ཞུ་འབད་འགྱོ་བའི་སྒང་ལས་ལཱ་གཡོག་བྱིན་མི་གི་ཧོངས་ལས་འཚོ་རྟེན་མ་དངུལ་སྦེ་སྤྲོད་མི་མ་དངུལ་ཚུ་ལོག་ལེན་ནི་གི་གནད་དོན་ཚུ་ཚུད་དེ་མིན་འདུག་ཟེར་ཨིན་མས། ཏེ་ད་རེས་སྒེར་གྱི་ལས་སྡེ་ཚུ་ནང་ལས་རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་ནང་ལུ་འཚོ་རྟེན་མ་དངུལ་གྱི་འཐུས་མི་1300དེ་ཅིག་དང་འབྲུག་ཉེན་བཅོལ་ཚད་འཛིན་ནང་ལུ་འཐུས་མི་460དེ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནམ་བྱཱར་གྱི་དུས་ཚོད་རན་ཡོད་མི་དང་བསྟུན་ཏེ་བསམ་གྲུབ་ལྗོངས་མཁར་སྒོམ་དར་རྒེད་འོག་ནེ་ར་ཨ་མ་ཆུའི་མཐའམ་བདའ་སྟེ་སྡོད་མི་ཚུ་གཙང་ཆུ་ལུ་བརྟེན་པའི་ཉེན་ཁ་མི་འབྱུང་ག་མནོ་ཚ་གྱང་ལངམ་ལང་ས་ར་སྡོད་དགོ་དོ་ཡོདཔ་ཨིན་མས། ཏེ་དེ་ཡང་ས་གནས་ནང་ལུ་སྡོད་མི་ཚུ་གིས་གཙང་ཆུ་གི་མཐའམ་བདའ་སྟེ་ཆུ་བྱ་རྐྱབ་དགོ་པའི་སྐོར་ལས་ཞུ་བ་ལོག་ཅི་ལོག་ཅི་འབད་དེ་ར་ཡོད་རུང་ཏེ་ངོས་ལེན་ཅིག་ཐོབ་མ་ཚུགས་པས། དེ་འབདཝ་ལས་ཁོང་གི་རྒྱུ་ནོར་ཚུ་བྱཱར་ཆུ་བྲེགཔ་དང་ཆརཔ་འབབ་པའི་གི་ཚ་གྱང་གིས་འབྲེལ་བ་ཡོད་པའི་གི་དབང་འཛིན་ཚུ་གིས་ཐབས་ལམ་མགྱོགས་སུ་ཅིག་སྦེ་བཏོན་དགོ་པའི་གི་ཞུ་བ་འབདཝ་ཨིན་མས། ནེ་ར་ཨ་མ་ཆུ་གི་ཉེ་འདབས་གཙང་ཆི་ལུ་ཟེར་ས་ལུ་མི་སྟོང་ཕྲག་ལྷགཔ་ཅིག་སྡོད་མི་ཡོདཔ་མ་ཚད་སློབ་གྲྭ་ལྟེ་བ་དང་སྨན་ཁང་དེ་ལས་དངུལ་ཁང་དང་མི་སྡོད་སའི་ཁྱིམ་ཚུ་གཙང་ཆུའི་མཐའམ་བདའ་སྟེ་ཡོདཔ་ཨིན་མས། ཏེ་མི་ཚུ་གིས་གཙང་ཆུ་དེ་ལས་ཉེན་སྲུང་འབད་ནི་གི་དོན་ལུ་ཆུའི་མཐའམ་བདའ་སྟེ་སྦ་དང་ཤིང་གི་རིགས་ཚུ་བཙུགས་ཏེ་འདུག། ཨིན་རུང་བྱཱར་གཙང་ཆུ་བྲེགཔ་ད་མི་གི་ཚེ་སྲོག་དང་རྒྱུ་ཅ་ལ་ཚུ་ཕྱགས་འབག་ནི་གི་ཉེན་ཁ་ཡོདཔ་སྦེ་བཤད་ཅི། གཙང་ཆུ་གི་མཐའམ་བདའ་སྟེ་སྡོད་ནི་འདི་ཉེན་ཁ་འདུག། འདི་ནང་དོན་ཉིད་ལས་གནམ་བྱཱར་ཆརཔ་ཤུགས་སྦེ་རྐྱབ་གཙང་ཆུ་བྲེག་པའི་སྒང་ལས་གཙང་ཆུ་གི་ཉེན་ཁ་མེད་པའི་ས་གོ་ཚུ་ནང་འགྱོ་དགོཔ་ཐོནམ་མས། ཏེ་ཆུའི་མཐའམ་བདའ་སྟེ་ཆུའི་བྱ་རྐྱབ་གནང་བ་ཅིན་དེ་གིས་སློབ་གྲྭ་དང་སྨན་ཁང་དེ་བཟུམ་སྦེ་ས་གནས་ཀྱི་མི་སེར་ཚུ་གི་མཐའ་དོན་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་མས། གནམ་བྱཱར་ཆརཔ་རྐྱབ་པའི་སྒང་ལས་ང་བཅས་ཀྱི་ཁྱིམ་ནང་ལུ་ཆུ་ཚུ་འཛུལ་ཏེ་སྟབས་མ་བདེ་ཁག་ཁ་བཟོ་དོ་ཡོདཔ་མ་ཚད་མི་གི་ཚེ་སྲོག་ལུ་ཡང་ཉེན་ཁ་འདུག། ཏེ་གཞུང་གིས་ཆུ་བྱ་རྐྱབ་ནི་གི་ཐབས་ལམ་ཅིག་སྟོན་གནང་བ་ཅིན་བཀའ་དྲིན་ཆེ་ནི་མས། གཞུང་གིས་གནང་ཐབས་ཏེ་ཆོ་ནི་ལགས་ཆུ་བྱ་ཏེ་ཕིན་གནང་ནི་ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ནཱ་ལུ་སྡོད་ནི་འདི་ཉེན་ཁ་འདུག། འདི་ཡང་བྱཱར་ཆུ་བྲེག་པའི་སྒང་ལས་ཆུ་རུད་ཀྱི་ཉེན་ཁ་མེད་སའི་ས་གོ་ནང་འགྱོ་ནི་མ་གཏོགས་གཞན་མི་ཐབས་ལམ་ག་ནི་ཡང་མིན་འདུག། འདི་གིས་སྦེ་ཆུ་བྱ་རྐྱབ་དགོཔ་འདི་ཁག་ཆེཝ་སྦེ་ར་ཡོད། སྒོམ་དར་རྒེད་འོག་བདག་སྐྱོང་དང་འཁྲིལཝ་ད་ཆུ་བྱ་རྐྱབ་ནི་གི་དོན་ལུ་ས་འཇལ་ནི་གི་ལཱ་དང་ཟད་འགྲོ་ག་དེམ་ཅིག་གནས་འོང་ག་བལྟ་དགོཔ་ཡོད་ཟེར་ཨིན་མས། ཆུ་བྱ་རྐྱབ་ནི་སྐོར་ལས་འདི་ག་གིས་ཡང་ད་ལྟོ་ཚུན་ཚོད་འདི་ག་གིས་ཡང་པ་མ་རྐྱབ་མས་ལགས། ད་ཨིན་དེ་ར་འབད་རུང་ད་ས་གནས་གཞུང་གསུམ་པ་ནང་ང་ར་བཙག་འཐུ་གྲུབ་འབདཝ་ད་ལུ་ཏེ་ང་བཅས་ཀྱི་དཀའ་ངལ་འདི་གཟིགས་ཞིནམ་ལས་སྦེ་ཏེ་ང་བཅས་ཀྱི་ རྐྱེན་ངན་འཛིན་སྐྱོང་གི་ཁ་ཐུག་ལས་ཏེ་ཨ་ནི་བཟུམ་སྟབས་མ་བདེཝ་ཡོད་པ་ཅིན་ཏེ་ཁོ་ཁྱབ་ཀྱི་རྒྱབ་སྐྱོར་ཅིག་ཡོད་ཟེར་དེ་སྦེ་གསུངས་ཞིནམ་ལས་ང་བཅས་ཀྱིས་ཏེ་ངེའི་ཁ་ཐུག་ལས་ང་བཅས་རྒེད་འོག་བདག་སྐྱོང་ཁ་ཐུག་ལས་སྦེ་ཏེ་མ་དངུལ་ཅིག་ཨ་ཙི་ཅིག་འཚོལ་དོ་ཟེར་ཞུ་ནི་ལགས། ཉེ་ར་ཨ་མ་ཆུ་ཡིས་མཐའམ་བདའ་སྟེ་ཆུ་བྱ་ཅིག་མ་རྐྱབ་ཚུན་ཚོད་ས་གནས་ཀྱི་མི་སེར་ཚུ་ཆུ་རུད་མི་ཐོན་ག་མནོ་བའི་ཚ་གྱང་ལངམ་ལང་ས་སྡོད་དགོ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་རྡོ་རྗེ་གིས་བསྡུ་ལེན་འབདཝ་ཨིན། གནམ་བྱཱར་འགོ་བཙུགས་མི་དང་བསྟུན་ཏེ་གིས་སྦེ་ཕུན་ཚོགས་གླིང་དྲུང་ཁག་ཁྲོམ་སྡེའི་འགོ་དཔོན་ཚུ་གིས་ས་རུད་བཀག་ནི་གི་ཐབས་ཤེས་ཚུ་སྟོན་དོ་ཡོདཔ་ཨིན་མས། ཏེ་ད་རེས་འགོ་དཔོན་ཚུ་དང་ཁས་བླངས་པ་ཚུ་གིས་རིན་ཆེན་སྡིངས་ལྷ་ཁང་གི་འོག་ལུ་ས་ཆ་ཨེ་ཀར་གསུམ་དེ་ཅིག་ནང་ལུ་བ་གི་ལྕངམ་3000 ལྷགཔ་ཅིག་བཙུགས་ནུག། ཡོངས་གྲགས་ལུ་མཁར་པན་ཏི་དགོན་པ་ཟེར་སླབ་མི་རིན་ཆེན་སྡིངས་ལྷ་ཁང་གི་འོག་ལུ་ས་གོ་འདི་ས་རུད་ཆད་ནིའི་ཉེན་ཁ་སྦོམ་ཡོདཔ་ཨིན་མས། ཏེ་ལྷ་ཁང་གི་འོག་ལུ་ས་རུད་ཁག་མང་རབས་ཅིག་ཆད་དེ་ཡོདཔ་ལས་ད་རེས་ལྷ་ཁང་འདི་ལུ་ཡང་ཉེན་ཁ་ཡོདཔ་ཨིན་མས། སྣུམ་འཁོར་བཞག་སའི་ས་གོ་ཆ་ཤས་ཅིག་ཕྱགས་འབག་སྟེ་ཡོདཔ་ད་ས་གོ་འདི་ནང་དང་མི་འགྱོ་སའི་ལམ་དེ་ལས་སྦོ་ལོགས་ཁར་ཡོད་པའི་མཆོད་རྟེན་ཅིག་གུ་སེ་གོལ་ཚུ་ཡང་ཐལ་ནུག། ལྷ་ཁང་འདི་ནང་སྡོད་མི་དགེ་སློང་ཚུ་དུས་ཅི་ཡང་ས་རུད་མི་ཆད་ག་ཟེར་ཚ་གྱང་ལངས་ཏེ་འདུག། ན་ཧིང་གི་ལོ་འདི་ནང་ར་འདི་ནང་ལུ་ནོར་ནོར་གྱི་ཁྱིམ་གཉིས་དེ་ཅིག་ཕྱགས་འབག་འགྱོ། ཏེ་དེ་སྦེ་ཡར་སོང་། ད་དུས་ཅི་གི་ལོ་འདི་ནང་ཆརཔ་འདི་གནམ་མེད་ས་མེད་ཤུགས་སྦེ་ར་རྐྱབ་སྟེ་གིས་སྦེ་འགྱོ་འགྱོཝ་ཅིག་འབད་བ་ཅིན་ད་མར་ནཱ་ནི་རྒྱབ་ཁར་ཡོད་མི་གི་མཆོད་རྟེན་ལུ་གནོད་པ་དང་པ་ར་ཨ་ནི་འདི་གནོད་པ་བྱུང་ཟེར་ཞུ། གཉིས་པ་འདི་གུ་ལྷོད་པའི་སྒང་ལས་ཨ་ནི་མཆོད་རྟེན་འདི་མར་ཁ་ཐུག་འགྱོ་བའི་སྒང་ལས་ཏེ་ད་ལས་གཉིས་པ་འདི་གུ་འདི་ད་ལས་ཡར་ལྷ་ཁང་འདི་གུ་ཤི་བའི་སྒང་ལས་ཏེ་ད་ལས་ནཱ་ང་བཅས་དགོན་པ་གི་ལྷ་ཁང་འདི་ཏེ་ཨ་ནཱ་ལས་ཕར་མར་ཁ་ཐུག་འགྱོ་སྦེ་ཏེ་འབད་ནི་གི་ཉེན་ཁ་འདུག་ཟེར་ཞུ་ནི། ཁོ་གིས་སླབ་མིའི་ནང་ཁོང་གི་ཧོངས་ལས་འབྲེལ་བ་ཡོད་པའི་དབང་འཛིན་ཚུ་ལུ་ཞུ་བ་ཕུལ་ཏེ་རྒྱབ་སྐྱོར་འཚོལ་ཡི་ཟེར་ཨིན་མས། ཏེ་ཁོང་ལུ་རྒྱབ་སྐྱོར་ཐོབ་སྟེ་ལྷ་ཁང་གི་འོག་ལུ་རྩིགཔ་ཚུ་རྐྱབ་སྟེ་ཡོད་རུང་དེ་གིས་ཕན་ཅིག་ཐོགས་མ་ཚུགས་ཟེར་ཨིན་མས། དེ་འབདཝ་ལས་དྲུང་ཁག་དང་ཁྲོམ་སྡེ་འགོ་དཔོན་ཚུ་གིས་ཐབས་ལམ་སོ་སོ་ཅིག་སྟོནམ་ཨིན་མས། ང་བཅས་ར་ནཱ་བྱིན་ཅན་གྱི་ཏེ་ལྷ་ཁང་དེ་ལས་ནི་ནཱ་ཕར་ཚུར་གཞིས་ཆགས་སྡོད་མི་མི་སེར་ག་ར་ལུ་ཏེ་གནམ་མེད་ས་མེད་རྒྱུ་དངོས་དང་ཏེ་སྲོག་ཤ་ལུ་གནམ་མེད་ས་མེད་ཉེན་ཁ་བཀལ་བཀལ་ས་ར་ཡོད་ཟེར་ཞུ་ནི་སྦེ་ཨིན། ཏེ་དེ་འབད་ནི་དེ་གིས་ཏེ་གཞུང་གི་ཁ་ཐུག་ལས་མ་མཛདཔ་མ་བྱུངམ་མེན་པས། ཏེ་ནཱ་ལས་མར་ཐབས་ལམ་མ་འདྲཝ་བཏོན་ཏེ་སྦེ་ཏེ་བྱག་རྩིགཔ་འདི་ཚུ་ཡང་མ་བཏུབ་བཏུབ་སྦེ་རྐྱབ། བྱག་རྩིགཔ་འདི་ཚུ་ཡང་ཏེ་ས་རུད་ཀྱིས་ཏེ་ཆེ་གཅིག་ཁར་འབག་འགྱོ་བའི་སྒང་ལས་ཏེ་ང་བཅས་ནཱ་གི་འདི་ག་དེ་སྦེ་བརྟན་ཏོག་ཏོ་ཅིག་རྩ་དང་པོ་ལས་འགྱོ་མི་ཚུགས་པས་ཟེར་ཞུ་ནི། ཏེ་དེ་གུ་ལས་བརྟེན་ཏེ་ཏེ་ད་རིས་ང་བཅས་ར་ནཱ་ཤིང་གི་ལྕངམ་ཅིག་བཙུགས་ཏེ་སྦེ་ཏེ་དུམ་གྲ་ཅིག་འདི་གིས་སྦེ་སྒྲིང་སྒྲིང་ཅིག་མི་འགྱོ་ག། རྒྱལ་ཁབ་ཀྱི་རྐྱངམ་ཅིག་མེན་པར་འཛམ་གླིང་རྒྱལ་ཁབ་ནང་ར་ཏེ་གནམ་སའི་གི་འགྱུར་བཅོས་འགྱོ་བའི་སྒང་ལས་ནི་འདི་གི་ནད་པ་གནམ་མེད་ས་མེད་འོང་མས་པ་ལགས། ཨ་ནི་འབདཝ་ད་ལུ་ཕུན་ཚོགས་གླིང་ཁྲོམ་སྡེ་གི་ཁ་ཐུག་ལས་འབད་དེ་འབད་ས་ཅིག་རུང་ནཱ་ད་ལྟོ་ང་བཅས་ས་རུད་འདི་ཚུ་ག་ར་ཐོན་མི་འགྱོ་མི་འདི་ཚུ་འདི་ལེགས་ཤོམ་སྦེ་ང་བཅས་ད་ལྟོ་ལས་ར་ཏེ་བདག་འཛིན་འདི་མ་འཐབ་འདྲཝ་ཅིག་འབད་བ་ཅིན་ང་བཅས་ད་ལྟོ་ནཱ་ཧེ་མའི་ལྷ་ཁང་འདི་ལགས་གནམ་མེད་ས་མེད་ཉེན་ཁ་ཡོད་ནི་མས་ལགས། བ་གི་ལྕངམ་བཙུགས་ནིའི་ལས་རིམ་ནང་མི་200་མ་ལངམ་ཅིག་གིས་གྲལ་ཁར་གཏོགས་ནུག། ཏེ་འགོ་དཔོན་ཚུ་གིས་སླབ་མིའི་ནང་བ་འདི་ཚུ་མགྱོགས་པ་ར་ཕོཝ་རྒྱགཔ་མ་ཚད་ར་ཏོ་ཡང་ལེ་ཤ་སྦེ་ཆད་འགྱོ་དོ་ཡོདཔ་ལས་ས་རུད་བཀག་ནི་ནང་ལུ་ཕན་ཐོགས་འོང་ཟེར་བཤད་ཅི། ཨིན་རུང་ས་གནས་དེ་ཁར་སྡོད་མི་ལ་ལུ་ཅིག་ཐབས་ཤེས་དེ་གིས་ལཱ་ག་དེ་སྦེ་འབད་བཏུབ་ག་ཟེར་དོགས་པ་ཆགས་ཏེ་འདུག། ཁོང་ཆ་ཁྱབ་ཀྱིས་སླབ་མིའི་ནང་བ་བཙུགས་མི་དེ་གིས་ལཱ་འབད་བཏུབ་ནི་ཨིན་རུང་ཉེན་སྲུང་གི་དོན་ལུ་རྩིགཔ་ཚུ་རྐྱབ་ནི་དེ་ཁག་ཆེ་བས་ཟེར་བཤད་ཅི། དེ་འབདཝ་ལས་ཁོང་ཆ་ཁྱབ་ཀྱིས་འབྲེལ་བ་ཡོད་པའི་ལས་སྡེ་ཚུ་ལུ་དུས་ཚོད་མ་ཕྱིསཔ་ཅིག་ལས་ཐབས་ཤེས་དྲག་ཤོས་ཚུ་བཏོན་དགོ་པའི་ཞུ་བ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། ལམ་འགྲུལ་འབད་མི་ཚུ་གི་ཉེན་སྲུང་ཡོདཔ་བཟོ་ནི་གི་དོན་ལས་རྒྱལ་གཞུང་འབྲུག་གི་དགའ་བདེ་གིས་འབྲུག་བཟོ་སྐྲུན་དང་སྐྱེལ་འདྲེན་དབང་འཛིན་དང་ཆ་མཉམ་འབྲེལ་འབད་དེ་གཟའ་ལྷག་པའི་ཚེས་ལས་འགོ་བཙུགས་པི་ཊི་ལའི་སེནསི་ཟེར་སྣུམ་འཁོར་བཏང་ཆོག་པའི་གི་ཁྱད་རིག་གི་ཆོག་ཐམ་ཡོད་མི་ཚུ་ལུ་སྨྱོ་རྫས་ཀྱི་བརྟག་དཔྱད་འགོ་འདྲེན་འཐབ་ནི་ཨིན་མས། ཏེ་རྒྱལ་ཡོངས་སྨྱོ་རྫས་ལས་བྱེད་ཚོགས་པ་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་དེ་སྦེ་འབད་དགོ་མི་དེ་ཡང་སྨྱོ་རྫས་སྤྱོད་མི་ལས་བརྟེན་ཏེ་སེམས་ཁམས་དང་སྤྱོད་ལམ་དང་འབྲེལ་བའི་སྟབས་མ་བདེཝ་ཐོན་མི་ཚུ་རྩ་མེད་བཏང་ནི་གི་དོན་ལས་ཨིནམ་སྦེ་བཀོད་ནུག། ཏེ་ལས་རིམ་གྱི་སྐབས་དེད་གཡོགཔ་ཚུ་དང་འབྲེལ་བ་འཐབ་ཞིནམ་ལས་རང་སྡོད་ས་གི་སྦོ་ལོགས་ཁ་ལས་ཕར་ཡོད་པའི་སྨྱོ་རྫས་བརྟག་དཔྱད་ཀྱི་ལྟེ་བ་ཚུ་ནང་ལུ་སྙན་ཞུ་འབད་དགོ་པས་སླབ་ནི་ཨིན་མས། ཨིན་རུང་དེད་གཡོགཔ་ཚུ་སྨྱོ་རྫས་ལག་ལེན་འཐབ་མི་ཨིན་པ་ཅིན་ཁས་བླངས་འབད་དེ་སླབ་ཆོག་ནི་ཨིནམ་ད་དེ་གི་ཤུལ་ལས་སྨྱོ་རྫས་ཀྱི་བརྟག་དཔྱད་འབད་མ་དགོ་པར་སྦོ་ལོགས་ཁ་ལུ་ཡོད་པའི་སྨན་བཅོས་ལྟེ་བ་ཚུ་ནང་ལུ་བཏང་ནི་སྦེ་ཨིན་མས། ཏེ་ཤུལ་ལས་ལས་རིམ་འདི་ཞི་གཡོགཔ་དང་ལས་འཛིན་དེ་ལས་སྒེར་སྡེ་དང་དམག་སྡེའི་མི་ངོམ་ཚུ་གི་དོན་ལུ་ཡང་འགོ་འདྲེན་འཐབ་ནི་གི་ལཱ་འགོ་འདུག། དེ་དང་གཅིག་ཁར་ཕུན་ཚོགས་གླིང་གི་ཁྲིམས་སྲུང་འགག་པ་ཚུ་གིས་ཁ་ཙ་ས་མཚམས་འགེགས་སྲུང་ཁ་ལས་རྒྱ་གར་གྱི་གླ་འཁོར་དེད་གཡོགཔ་ཅིག་སྨྱོ་རྫས་འབག་སྟེ་ཡོདཔ་སྦེ་མཐོང་བའི་ཤུལ་བཟུང་ཡོདཔ་ཨིན་མས། ཏེ་རྒྱ་གར་ཨ་ལི་པུར་གྱི་ས་གནས་དལ་སིང་པ་ར་ལས་ཨིན་མི་རྒྱ་གར་གྱི་མི་ཁུངས་དེ་གིས་སྨྱོ་རྫས་ཡོངས་གྲགས་ལུ་ཨེསི་པི་པླཱསི་ཟེར་སླབ་མི་3000 ལྷགཔ་ཅིག་སྣུམ་འཁོར་བེན་ཅིག་ནང་ལུ་འབག་སྟེ་ཡོདཔ་སྦེ་མཐོང་ནུག། ཁྲིམས་སྲུང་འགག་སྡེ་དང་འཁྲིལཝ་ད་སྨྱོ་རྫས་ཚུ་ཡང་ཕད་ཙི་དཀརཔོ་ཅིག་ནང་ལུ་བསྡམས་ཞིནམ་ལས་གདོང་ཁ་གི་འགྲུལ་པ་སྡོད་ས་གི་དུད་འཕྲུལ་འོག་ལུ་ཡིབ་སྟེ་འབག་འོང་ནུག་ཟེར་བཤད་ཅི། ཏེ་དེ་དང་གཅིག་ཁར་ཁྲིམས་སྲུང་འགག་པ་གིས་ཕོ་སྐྱེས་དེ་དང་གཅིག་ཁར་ལཱ་ངན་འབད་མི་གི་ཆ་རོགས་ཚུ་འཚོལ་བའི་བསྒང་ར་འདུག། ཧེ་མའི་བརྟག་ཞིབ་ལམ་སྟོན་པ་ཅིག་གིས་ཏེ་པདྨ་དགའ་ཚལ་གདུང་སྨིན་རྒེད་འོག་རྡོ་རིང་རི་ལུ་ཏེ་བྱ་གསོ་སྐྱོང་བཙུགས་ཏེ་ཏེ་ཚོང་ལཱ་འབད་ནི་འགོ་བཙུགས་ཏེ་འབད་འདུག། ཏེ་ཁོ་གིས་འགོ་དང་པ་བྱི་ཅུང་500བཙུགས་ཏེ་ལཱ་འབད་མི་དེ་གིས་ས་གནས་ནང་ལུ་ལཱ་གཡོག་གི་གོ་སྐབས་བཟོ་ཚུགས་ཏེ་ཡོདཔ་མ་ཚད་ཏེ་རྒྱལ་ཁབ་ནང་ལུ་ཕྱི་ལས་ནང་འདྲེན་འཐབ་མི་སྒོ་ནོར་གྱི་ཐོན་སྐྱེད་མར་ཕབ་འབད་ནི་ནང་ལུ་ཡང་ལྷན་ཐབས་འབད་ཚུགས་ཏེ་ཡོདཔ་ཨིན་མས། སྐྱེས་ལོ་36ནང་འབད་མི་ཆོས་སྐྱིད་རྡོ་རྗེ་གིས་སྤྱི་ལོ་2021ལུ་ནད་ཡམས་ཐོན་ཏེ་ར་འབད་རུང་བྱ་གསོ་སྐྱོང་ཁང་འདི་བཙུགས་ནུག། ཏེ་ཆོས་སྐྱིད་ཁོ་ར་ཧེ་མ་བརྟག་ཞིབ་ལམ་སྟོན་པ་ཅིག་ཨིན་རུང་ཁོ་གིས་གཡུས་ཁ་ལུ་བྱ་གསོ་སྐྱོང་གི་ཚོང་ལཱ་འགོ་བཙུགས་ནི་སྦེ་ཐག་བཅད་ཡོདཔ་ཨིན་མས། ཨིན་རུང་ད་རེས་ཁོ་ལུ་བྱ་ཤ་ཚོང་འབྲེལ་འཐབ་ནི་ནང་ཚོང་ལམ་མེད་པའི་དཀའ་ངལ་བྱུང་དོ་ཡོདཔ་སྦེ་བཤད་ཅི། ཏེ་ནད་ཡམས་ཅིག་ཐོན་སྦེ་ཏེ་ཧ་ལམ་ཅིག་ལས་ཊུ་རི་ཛམ་བཀོ་བཞག་སྦེ་ཏེ་ནཱ་འོངམ་སྦེ་ག་ཅི་ལོ་ལགས། ང་ར་ཏེ་2021ནང་500ནམ་བར་ཅིག་འབག་སྦེ་འགོ་བཙུགས་ཡི་ཟེར་ཞུ་ནི་སྦེ་ཨིན་ལགས། བོའི་ལར་གྱི་ལགས། ཏེ་ཨ་ནི་ཊའིམ་ནང་ཏེ་མར་ཀེཊ་དང་ཨ་ནི་ཚུ་ལེགས་ཤོམ་མེད་པས་ལགས། ཏེ་ཨ་ཙི་ལོསི་ཕོག་ཡི་ཟེར་ཞུ་ནི་ཨིན་ལགས། ཨིན་རུང་འཕྲལ་ཁམས་ཅིག་ཁར་རྫོང་ཁག་འདི་ནང་ཤ་ཁང་བཙུགས་མི་ཚུ་དང་གཅིག་ཁར་མཉམ་འབྲེལ་འབད་བའི་ཤུལ་ཁོང་གི་ཚོང་འབྲེལ་གྱི་དཀའ་ངལ་འདི་ཧ་ལམ་སེལ་ཚུགས་ནུག། ཏེ་སྔོན་མ་འབདཝ་ད་ནི་ཏེ་མར་ཀེཊ་དང་ཚུ་མ་ཐོབ་སྨོ་ཤིག་ལགས། ཏེ་དང་ཞག་ཡར་འགྱོ་འབདཝ་ད་མར་ཀེཊ་དང་ཚུ་མིཊ་བེན་ཌར་དང་ཚུ་གཅིག་ཁར་མི་ཊིང་རྐྱབ་སྟེ་རེཊ་འདི་ཚུ་ཕིགསི་རྐྱབ་སྨོ་ཤིག་ལགས། དེ་ལས་ཨ་ནཱ་ལས་མར་ཀེཊ་ཡང་ཐོབ་ཅི་ཟེར་ཞུ་ནི་ཨིན་ལགས། དེ་ལས་ཕར་ཏེ་བིཛ་ནེསི་སག་སེསི་ཤོར་དོ་འོང་ཟེར་ནི་མནོཝ་མས་ལགས། ད་རུང་ཁོ་གིས་ཁོ་རའི་ཚོང་ལཱ་འདི་རྒྱ་སྐྱེད་འབད་ནི་གི་དོན་ལས་མ་དངུལ་ལུ་སྒུག་པའི་བསྒང་ར་འདུག། ད་ཨ་ནི་ད་ལྟོ་1500ཀེ་པ་སི་ཊི་ཡོད་ལགས། ཨ་ནི་ཕಾರ್ಮ್་འདི་ལས་ད་ལྟོ་ལགས། ཏེ་ད་རུང་བིག་ཊེཀ་ལས་རྒྱབ་སྐྱོར་ཅིག་ཡོད་ལགས། ཨ་ནི་ཇུ་ལའི་ནང་ལགས་བ་ཇེཊ་གསརཔ་འོང་དོ་ལགས། ད་རུང་ཨ་ནི་བ་སྦོམ་རྐྱབ་ནི་གི་སེམས་ཡོད་ལགས། ཏེ་ཁོ་གིས་བྱ་ཤ་ཚོང་འབྲེལ་གྱི་དོན་ལས་ཟད་འགྲོ་དངུལ་ཀྲམ་250,000བཏང་སྟེ་ད་ལས་ཕར་ཁོང་གིས་བྱ་1300དེ་ཅིག་གསོ་ནི་སྦེ་འདུག། བྱི་ཅུང་དང་བྱའི་གཟེབ་ཚུ་ཡང་ཏེ་རྫོང་ཁག་སྒོ་ནོར་ལས་ཚན་གྱིས་རྒྱབ་སྐྱོར་འབད་དོ་ཨིན་པས། པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ཝི་མེནསི་ནེ་ཤ་ནཱལ་ལིག་གི་གོ་སྐབས་ཀྱི་རྩེད་འགྲན་ནང་ལུ་ད་རེས་གསར་སྤང་ལུ་སྦེ་དགེ་ལེགས་ཕུག་ཨེ་ཀ་ཌེ་མི་གཱརལསི་དང་དགེ་ལེགས་ཕུག་སི་ཊི་ཝི་མེནསི་ཨེཕ་སི་སྡེ་ཚན་གཉིས་ཀྱི་བར་ན་རྩེད་འགྲན་འབད་ཡི། དེ་སྒང་དགེ་ལེགས་ཕུག་ཨེ་ཀ་ཌེ་མི་གཱརལསི་གིས་རྩེད་འགྲན་མཇུག་བསྡུ་དོ་ལུ་གོལ་9བཙུགས་ཡོདཔ་ད་དགེ་ལེགས་ཕུག་སི་ཊི་ཝི་མེནསི་ཨེཕ་སི་གིས་གོལ་གཅིག་ར་བཙུགས་མ་ཚུགས་པར་ཕམ་སོཔ་ཨིན་མས། ཏེ་ནངས་པ་གི་རྩེད་འགྲན་འདི་ཐིམ་ཕུག་རྒྱལ་མཚན་མཐོ་རིམ་སློབ་གྲྭ་གི་རྩེད་ཐང་ནང་ལུ་སྦེ་ཨར་ཊི་སི་ཝི་མེནསི་ཨེཕ་སི་དང་བུམ་ཐང་ཝི་མེནསི་ཨེཕ་སི་གི་བར་ན་ལུ་རྩེད་འགྲན་འབད་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་ཨམ་སྲུའི་རྐང་རྩེད་སྡེ་ཚན་བརྒྱད་ཀྱིས་དོ་འགྲན་འབད་དོ་ཡོདཔ་ད་དེ་ནང་ལས་སྡེ་ཚན་དྲག་ཤོས་དྲུག་གིས་ཝི་མེནསི་ནེ་ཤ་ནཱལ་ལིག་གི་འགྲན་བསྡུར་ནང་ལུ་གྲལ་ཁར་གཏོགས་ནི་གི་གོ་སྐབས་ཐོབ་ནི་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་ད་རེས་ལས་ཐིམ་ཕུག་ཀུན་གསལ་ཕོ་བྲང་ལུ་སྦེ་ལོ་ལྟར་ཐིམ་ཕུག་གི་སྨོན་ལམ་ཆེན་མོ་འདི་དབུ་བཞུགས་གནང་དོ་ཡོདཔ་ཨིན། སྒེར་སྡེ་ནང་ལཱ་འབད་མི་ལ་ལུ་ཅིག་གིས་ཁོང་ལཱ་འབད་ས་གི་ལས་སྡེ་གི་ཧོངས་ལས་ཁོང་གི་གོང་ཞུའི་འཚོ་རྟེན་མ་དངུལ་ཚུ་བཙུགས་མ་བཏུབ་པའི་གི་སྐོར་ལས་ཉོགས་བཤད་བཀོད་དོ་ཡོདཔ་ཨིན་མས། ལམ་འགྲུལ་འབད་མི་ཚུ་གི་ཉེན་སྲུང་གི་དོན་ལུ་གཟའ་ལྷགཔ་ལས་པི་ཊི་ལའི་སེནསི་ཟེར་ཁྱད་རིག་གི་ཆོག་ཐམ་ཡོད་མི་དེད་གཡོགཔ་ཚུ་ལུ་སྨྱོ་རྫས་ཀྱི་བརྟག་དཔྱད་འབད་ནི་ཨིན་མས། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ཏེ་རྒྱལ་ཁབ་ཀྱི་ལྷོ་ཕྱོགས་ས་གནས་ཚུ་ནང་ལུ་གློག་འགེབ་ནི་བཟུམ་ཅིག་འདུག་ཟེར་བཀོད་ནུག། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཕུལ་ཚརཝ་ཨིན། ཏེ་དེ་གི་ཤུལ་ལས་མི་མང་གསལ་བསྒྲགས་དང་ལས་རིམ་དེ་ཚུ་ཕུལ་འོང་། གནས་ཚུལ་གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་54945GSR981དང་ཁྲམ་ཨང་55145GSR983 དེ་ལས་ཁྲམ་ཨང་55.45GSR179 ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་5.50འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲུན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་6པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་4པའི་སྤྱི་དོན་ཁང་ནང་ལུ་གོང་འཁེལ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡི་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཟོར་ལས་ཏཱ་ལ་བཱས་ཏི་ཚུན་གྱི་གློག་ཐག་KV33འབད་མི་དང་གོ་ལན་ཏི་གཙང་ཆུའི་ས་ཁོངས་ནང་ཊ་ཝར་བཞི་གསར་སྒྲུབ་འབད་ཡོད་མི་འདི་སྤྱི་ཟླ་5པའི་སྤྱི་ཚེས་29ལས་གློག་ནི་བླུག་བཞག་ནི་ཟེར་མས། དེ་འབདཝ་ལས་དེའི་ཉེ་འདབས་ལས་ཕར་སྡོད་མི་བསམ་གྲུབ་ཆོས་གླིང་དང་ཇོ་མོ་གཙང་ཁ་དྲུང་ཁག་འོག་གི་མི་སེར་ཚུ་གིས་རང་དང་རང་སོའི་སྒོ་ནོར་སེམས་ཅན་ཚུ་གོང་འཁེལ་ས་གནས་ཚུ་ནང་འགྱོ་ནི་ལས་འཛེམ་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱིས་ཉེན་ཁ་མེདཔ་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་ཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ཇར་གྱི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་འགྱུར་ཏེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁེལ་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གིས་ཉེན་ཁ་མེདཔ་ཟེར་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་4པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་མ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་17731254དང་17639015ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་གྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་གྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་4པའི་གི་ཚེས་9ལས་11ཚུན་སྒྲོལ་མ་གཡུ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་མཆོད་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་77762797དང་17573807ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། དབང་འདུས་བྱེ་ནག་རྒེད་འོག་ཤར་ཁོ་ཐང་ཁ་རྡོར་ལུང་དགོན་པ་ལུ་ལོ་ལྟར་ལྷག་གནང་སྲོལ་ཡོད་པའི་བསྟན་འགྱུར་ཐེངས་དགུ་པ་དེ་རང་ཟླ་4པའི་ཚེས་8དང་9་སྤྱི་ཟླ་5པའི་སྤྱི་ཚེས་28དང་29ལུ་ལྷག་གནང་ནི་ཨིནམ་ལས་ཚོགས་པའི་འཐུས་མི་དང་སྦྱིན་བདག་ཚུ་གིས་ཞལ་འདེབས་ཕུལ་གནང་སྟེ་བཅའ་མར་གཏོགས་གནང་ཟེར་ཨིན་མས། ཁ་གསལ་གྱི་དོན་ལུ་17115955ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་པར་བཏབ་མི་གསུམ་གྱི་ས་སྟོང་ཡོདཔ་ལས་ཁྱད་ཚད་ལྡན་མི་འབྲུག་མི་སློབ་རིམ་12པ་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་ཏེ་སྤྱི་ཟླ་6པའི་སྤྱི་ཚེས་2ཕྱི་རུ་ཆུ་ཚོད་5གི་ནང་འཁོད་བཙུགས་གནང་ཟེར་ཞུ་ནི་ཨིན། ཞུ་ཡིག་ཚུ་གློག་འཕྲིན་ཁ་བྱང་bbsclhr2023@gmail.comགི་ནང་ལུ་ཡང་བཏང་ཚུགས་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་232600གི་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལག་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་རྫུན་མ་ཚུ་གིས་ཕྱི་རྒྱལ་ལས་ཕར་ལག་གཡོག་ཡོད་པའི་སྐོར་ལས་མ་བདེན་པའི་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་འབྲུག་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་མས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དཔ་མ་འབད་བརྟག་དཔྱད་འབད་ནི་དང་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ལག་གཡོག་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་233-787དང་33-788ཡང་ན་གློག་འཕྲིན་ཁ་བྱང་tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ཀུན་བཟང་ལྷ་སྒྲོན་ང་དང་སྤ་རོ་དབང་གསལ་སྤེལ་ཁང་ལས་བརྡ་ཁ་བསྒྱུར་མི་སློབ་དཔོན་དངོས་གྲུབ་ང་བཅས་གཉིས་ཀྱིས་སྐུ་གཟུགས་བཟང་པོ་ཟེར་ཞུ་གེ། དང་པ་ར་གནས་ཚུལ་གཙོ་དོན། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ཧེ་མའི་གཟའ་ཉིམ་གྱི་ཚེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་ཡོདཔ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་ལོ་གཅིག་མ་ལངམ་ཅིག་གི་ནང་འཁོད་ཞི་གཡོགཔ་ཚུ་གིས་འགྲོ་འགྲུལ་དང་ཉིན་ལྟར་གྱི་འཐུས་དངུལ་ཀྲམ་ས་ཡ་14ལྷགཔ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ཡོདཔ་ཨིན་མས། མི་ཚུ་གིས་རང་སོའི་མི་སྡེ་བརྡ་བརྒྱུད་དང་དངུལ་ཁང་གི་རྩིས་ཁྲ་ཚུ་ཉེན་སྲུང་དང་ལྡནམ་སྦེ་བཞག་ནི་གི་དོན་ལས་འགྲུལ་འཕྲིན་ཨང་ཚུ་དུས་མཐུན་སྦེ་འབད་དགོཔ་ཁག་ཆེ་ནི་ཨིན་མས། གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་གཙོས་ཏེ་འཕགས་པའི་དགེ་འདུན་དང་བྱིན་ཅན་གྱི་ནང་རྟེན་ཚུ་ཧེ་མའི་གཟའ་ཉིམ་གྱི་ཚེ་གནམ་བྱཱར་གྱི་བཞུགས་གནས་ཐིམ་ཕུག་བཀྲ་ཤིས་ཆོས་རྫོང་ནང་གསོལ་ཐབ་ཕེབས་ཡོདཔ་ཨིན། ཏེ་འཕགས་པའི་དགེ་འདུན་ཚུ་སྔར་སྲོལ་ལམ་ལུགས་དང་འཁྲིལ་ཏེ་གཟའ་སྤེནམ་གྱི་ཕྱི་རུ་དགུང་ཞག་གཅིག་སེམས་རྟོགས་ཁ་རྫོང་ནང་བཞུགས་པའི་ཤུལ་མ་གཟའ་ཉིམ་གྱི་ཚེ་བཀྲ་ཤིས་ཆོས་རྫོང་ནང་ཕེབས་བཏང་ནུག། དེ་སྒང་དད་ཅན་གྱི་མི་བརྒྱ་ལས་བཅད་མི་ཚུ་གིས་ལམ་བདའ་སྟེ་བྱིན་ཅན་གྱི་ནང་རྟེན་ཚུ་ལས་ཕྱག་དབང་ཞུ་ནུག། ད་ལས་ཕར་འཕགས་པའི་དགེ་འདུན་ཚུ་ཟླཝ་དྲུག་གི་རིང་ཐིམ་ཕུག་ལུ་བཞུགས་པའི་ཤུལ་མ་རང་ཟླ་10པའི་ཚེས་1ལུ་གནམ་དགུན་གྱི་བཞུགས་གནས་སྤུ་ན་བདེ་བ་ཆེན་པོའི་ཕོ་བྲང་ནང་གསོལ་ཐབ་བྱོན་ནི་ཨིན་མས། ཏེ་རྒྱལ་ཁབ་ནང་གསོལ་ཐབ་བྱོན་ནི་གི་སྲོལ་དེ་ཡང་དུས་རབས་17པའི་ནང་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་གཞི་བཙུགས་མཛད་གནང་ནུག། འབྲུག་དང་སིང་ག་པོར་གྱི་བར་ན་གནམ་གྲུ་ཐུག་རྐྱེན་བྱུངམ་དང་ཐུག་རྐྱེན་བྱུང་ཚར་བའི་ཤུལ་ཞིབ་དཔྱད་འབད་ནི་གི་དོན་ལས་གོ་བརྡའི་ཆིངས་ཡིག་གུ་ལུ་མཚན་རྟགས་བཀོད་ནུག། མཚན་རྟགས་དེ་ཡང་འབྲུག་གི་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་སིང་ག་པོར་གྱི་སྐྱེལ་འདྲེན་ལྷན་ཁག་གཉིས་ཀྱི་བར་ན་བཀོད་ཡོདཔ་ཨིན། ཏེ་གོ་བརྡའི་ཆིངས་ཡིག་དེ་གིས་རྒྱལ་ཁབ་གཉིས་ཀྱི་བར་ན་མཐུན་ལམ་དེ་ཧེང་སྐལ་ར་སྒྲིང་སྒྲིང་བཟོ་ནི་གིས་མ་དོ་བར་གནམ་གྲུ་ཐུག་རྐྱེན་བྱུང་བའི་སྐབས་ལུ་ཐུག་རྐྱེན་བྱུང་ཚར་བའི་ཤུལ་ཞིབ་དཔྱད་འབད་ནི་ནང་མཉམ་འབྲེལ་འབད་ཚུགས་ནི་ཨིན་མས། ད་རུང་ཆིངས་ཡིག་དེ་གིས་སྦེ་འབྲུག་མི་ཚུ་ལུ་སིང་ག་པོར་གྱི་མཁས་མཆོག་ཚུ་ལས་གནམ་གྲུ་ཐུག་རྐྱེན་གྱི་སྐབས་ལུ་ཞིབ་དཔྱད་འབད་ནི་གི་སྦྱོང་བརྡར་ཐོབ་ཚུགས་ནི་གི་གོ་སྐབས་ཡང་ཡོདཔ་ཨིན་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གི་དྲུང་ཆེན་ཕུན་ཚོགས་སྟོབས་རྒྱས་ཀྱིས་སླབ་མི་ནང་རྒྱལ་ཁབ་ནང་མཁའ་འགྲུལ་ལས་སྡེ་གྲུབ་འབྲས་སྦོམ་སྦེ་བཏོན་དོ་ཡོད་རུང་འཕྲལ་ཁམས་ཅིག་ཁར་ལུ་ནང་ན་ལུ་གནམ་གྲུ་ཐུག་རྐྱེན་བྱུང་མི་གི་ཉམས་མྱོང་དང་འཁྲིལཝ་ད་མཁའ་འགྲུལ་ལས་སྡེ་ནང་ལུ་ད་རུང་འབད་དགོཔ་ལེ་ཤ་ཡོདཔ་སྦེ་བཤད་ཅི། ཏེ་དུས་ཅི་སྤྱི་ཟླ་3པའི་ནང་ལུ་ནང་ན་ལུ་གནམ་གྲུ་ཐུག་རྐྱེན་བྱུང་བའི་སྐབས་བཟའ་ཚང་ནང་མི་གཉིས་ལུ་ཤི་རྐྱེན་བྱུང་ཡོདཔ་ད་འབྲུག་ལུ་དེ་བཟུམ་གྱི་གནམ་གྲུའི་ཐུག་རྐྱེན་བྱུང་མི་དེ་ཐེངས་དང་པ་ཨིན་པས། This MOU would enable us access to expertise. གོ་བརྡའི་ཆིངས་ཡིག་དེ་གིས་སྦེ་ལུང་ཕྱོགས་ནང་ལུ་མཁས་མཆོག་ཚུ་ཐོབ་ཚུགས། ཏེ་ང་བཅས་ཀྱི་ཁ་ཐུག་ལས་འབད་རུང་དེ་བཟུམ་གྱི་གནད་དོན་ཚུ་མགྱོགས་སུ་ཅིག་སྦེ་སེལ་དགོ་པས། དེ་དང་གཅིག་ཁར་ཁག་ཆེ་ཤོས་དེ་དུས་རྒྱུན་གྱི་ཞིབ་དཔྱད་འབད་ནི་དང་མཁའ་འགྲུལ་གྱི་ཞབས་ཏོག་བྱིན་མི་ཚུ་ལུ་སྙན་ཞུ་མགྱོགས་སུ་ཅིག་སྦེ་བྱིན་ནི་ཨིན། དེ་བཟུམ་སྦེ་ཁ་བྲལ་ངན་སེམས་ཀྱི་ཐད་ཁར་ཡང་ཡར་དྲག་བཏང་ཚུགས། Strengthen the oversight of the ministry in terms of aviation safety. ད་རུང་ཁོ་གིས་སླབ་མིའི་ནང་གནམ་གྲུ་འཐུ་མཁན་བྱུང་ཚར་བའི་ཤུལ་ཞིབ་དཔྱད་འབད་ནི་ནང་འཕྲུལ་རིག་གི་ཁྱད་ཆོས་ལེ་ཤ་དགོཔ་སྦེ་ཡོད་མི་ནང་ཡང་མཉམ་འབྲེལ་འབད་ཚུགས་ཟེར་ཨིན་མས། ཏེ་འབྲུག་ལུ་སིང་ག་པོར་གྱི་གཞུང་ཚབ་ཀྱིས་སླབ་མིའི་ནང་འབྲུག་རྒྱལ་ཁབ་ཀྱིས་རྒྱལ་སྤྱི་དང་གཅིག་ཁར་དེ་བཟུམ་གྱི་མཉམ་འབྲེལ་འབད་མི་དེ་ཁག་ཆེ་ཏོག་ཏོ་ཅིག་ཨིནམ་སྦེ་བཤད་ཅི། In order to attract ལྟ་བཤལཔ་ལེ་ཤ་སྦེ་འོང་བཅུག་ནི་གི་དོན་ལུ་དང་གནམ་གྲུ་འཐུ་མཁན་དང་འབྲེལ་བའི་སྙན་ཞུ་དང་ཞིབ་དཔྱད་འབད་ནིའི་དོན་ལས་འབྲུག་ལུ་སྒྲིག་གཞི་ལམ་ལུགས་ཅིག་དགོཔ་ཡོད། ཏེ་ང་བཅས་ཀྱི་ཁ་ཐུག་ལས་མཁའ་འགྲུལ་དང་འབྲེལ་བའི་ལམ་ལུགས་ཚུ་ལེགས་ཤོམ་སྦེ་འགྱོ་ནི་གི་དོན་ལས་མཉམ་འབྲེལ་དང་ལམ་སྟོན་འབད་ནི་སྦེ་ཡོད། And advise Bhutan in this endeavor. དེ་དང་གཅིག་ཁར་སིང་ག་པོར་གྱི་སྐྱེལ་འདྲེན་ལྷན་ཁག་གི་དྲུང་ཆེན་འོགམ་གིས་སླབ་མིའི་ནང་ཆིངས་ཡིག་དེ་གིས་རྒྱལ་ཁབ་གཉིས་ཀྱི་བར་ན་མཁའ་འགྲུལ་ཉེན་སྲུང་གི་དོན་ལུ་སྤྱི་རུབ་ཀྱི་ཁས་བླངས་དང་མཉམ་འབྲེལ་ཡོད་པའི་བརྡ་དོན་སྟོན་དོ་ཡོདཔ་སྦེ་བཤད་ཅི། ཏེ་གོ་བརྡའི་ཆིངས་ཡིག་གུ་མཚན་རྟགས་བཀོད་པའི་སྐབས་ལུ་སིང་ག་པོར་དང་འབྲུག་གི་འཐུས་མི་ཚུ་གིས་གྲལ་ཁར་གཏོགས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་ན་ཧིང་སྤྱི་ཟླ་བདུན་པའི་ནང་ལས་དུས་ཅི་སྤྱི་ཟླ་ལྔ་པ་ཚུན་ཞི་གཡོག་ཚུ་གིས་འགྲོ་འགྲུལ་དང་ཉིན་ལྟར་གྱི་འཐུས་དངུལ་ཀྲམ་ས་ཡ་14ལྷགཔ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ཡོདཔ་ཨིན་མས། ཏེ་དབང་འཛིན་གྱིས་དེ་སྦེ་ལེན་ཡོད་མི་ཚུ་ཡང་རྒྱལ་སྲུང་འཛིན་སྐྱོང་གི་ལམ་ལུགས་བརྒྱུད་དེ་བདའ་ཟུན་ནུག། མ་དངུལ་ས་ཡ་14ལྷགཔ་ཅིག་འབད་ས་ལས་ས་ཡ་9ལྷགཔ་ཅིག་ལོག་སྟེ་ཐོབ་ཡོདཔ་མ་ཚད་ལྷག་ལུས་ཚུ་ཡང་ལོག་ལེན་ནི་གི་ལཱ་ཚུ་འབད་བའི་བསྒང་ར་ཡོདཔ་ཨིན་མས། ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱིས་གནད་དོན་དང་འཁྲིལཝ་ད་འགྲོ་འགྲུལ་དང་ཉིན་ལྟར་གྱི་འཐུས་རྫུན་མ་བཟོ་སྟེ་མ་དངུལ་མཐོ་ཤོས་ལེན་མི་ཅིག་ལྷན་ཁག་ཚུ་ནང་ལས་ཨིནམ་སྦེ་བཀོད་ནུག། ད་རུང་ལྷན་ཁག་ཚུ་གི་གྲས་ལས་མཐོ་ཤོས་ཅིག་གསོ་བའི་ལྷན་ཁག་ནང་ལས་ཨིནམ་ད་དེ་ཡང་ལྷན་ཁག་དེ་ནང་ལས་དངུལ་ཀྲམ་ས་ཡ་2ལྷགཔ་ཅིག་གི་རྩིས་ཨིན་མས། དེ་གི་འོག་ལས་ར་ཧེ་མའི་ཤེས་རིག་ལྷན་ཁག་ནང་ལུ་མ་དངུལ་འབུམ་7ལྷགཔ་ཅིག་ཡིག་ཆ་རྫུན་མ་བཟོ་སྟེ་ལེན་ཡོདཔ་ཨིན་མས། ཏེ་ལྷན་ཁག་ཚུ་གི་གྲས་ལས་ཏི་རུ་བཟའ་མི་དམའ་ཤོས་དེ་ར་ཧེ་མའི་ལས་གཡོག་ལྷན་ཁག་དེ་ཨིནམ་ད་དེ་ཡང་ལྷན་ཁག་དེ་ནང་ལས་དངུལ་ཀྲམ་སྟོང་ཕྲག་50མ་ལངམ་ཅིག་གི་རྩིས་ལས་བརྒལ་གཡོ་སྒྱུ་མ་འབདཝ་ཨིནམ་སྦེ་བཀོད་ནུག། ཨིན་རུང་ལྷན་ཁག་དེ་ནང་ལས་ཀྱི་མ་དངུལ་ཚུ་ལོག་ལེན་ཚར་ཏེ་ཡོདཔ་ཨིན་མས། དེ་ལས་རྫོང་ཁག་ཚུ་གི་གྲས་ལས་མཐོ་ཤོས་ར་སྤ་རོ་རྫོང་ཁག་ནང་ལས་ཨིནམ་ད་དེ་ཡང་མ་དངུལ་ས་ཡ་ལྷགཔ་ཅིག་དང་དམའ་ཤོས་ར་རྩི་རང་རྫོང་ཁག་ནང་ལས་དངུལ་ཀྲམ་སྟོང་ཕྲག་20ལྷགཔ་ཅིག་བཟའ་མི་དེ་ཨིནམ་སྦེ་སྙན་ཞུ་འབད་ནུག། ཏེ་རྩིས་ཁར་ཕབ་པ་ཅིན་ལྷན་ཁག་ཚུ་ནང་གི་ཞི་གཡོགཔ་ཚུ་གིས་དངུལ་ཀྲམ་ས་ཡ་4ལྷགཔ་ཅིག་དང་རྫོང་ཁག་20ནང་གི་ཞི་གཡོགཔ་ཚུ་གིས་དངུལ་ཀྲམ་ས་ཡ་2ལྷགཔ་ཅིག་གི་རྩིས་འགྲོ་འགྲུལ་དང་ཉིན་ལྟར་གྱི་འཐུས་རྫུན་མ་བཟོ་སྟེ་ལེན་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཨོ་རྒྱན་རྡོ་རྗེ་གི་གནས་ཚུལ་དེ་ཀུན་བཟང་ལྷ་སྒྲོན་གྱིས་བསྡུ་ལེན་འབདཝ་ཨིན། རྒྱལ་ཡོངས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་དང་འབྲུག་རྒྱལ་ཉེན་སྲུང་ལས་འཛིན་གྱིས་དགོངས་ཞུའི་ཐོབ་ལམ་དང་འཚོ་རྟེན་མ་དངུལ་ཚུ་འཕྲུལ་རིག་གི་ཐོག་ལས་བཙུགས་ནི་དང་ལེན་ནི་གི་ལམ་ལུགས་བཟོ་ནུག། དེ་གིས་སྦེ་ལས་སྡེ་གཉིས་ཀྱི་ཞབས་ཏོག་དེ་གི་དོན་ལུ་གཟའ་ཕུརཔ་གི་ཚེ་རྒྱལ་གཞུང་ཞི་གཡོག་ལྷན་ཚོགས་དང་གཅིག་ཁར་གན་རྒྱ་གུ་ལུ་མཚན་རྟགས་ཡང་བཀོད་ནུག། ཏེ་ལམ་ལུགས་ཚུ་འཕྲུལ་རིག་ནང་བཙུགས་པའི་སྒང་ལས་དགོངས་ཞུའི་ཟུར་ཕོགས་དང་འཚོ་རྟེན་མ་དངུལ་གྱི་འཐུས་མི་ཚུ་གིས་ཞབས་ཏོག་ཚུ་ཡོངས་འབྲེལ་བརྒྱུད་དེ་ལེན་ཚུགས་ནི་ཨིན་མས། First benefit. ལམ་ལུགས་དེ་སྦེ་བཟོ་མི་དེ་གིས་དང་པ་ལཱ་ཚུ་ཡོངས་འབྲེལ་ནང་ལས་འབད་བའི་སྒང་ལས་ཤོག་གུའི་ལཱ་ཚུ་མར་ཕབ་འབད་ཚུགས། དེ་ལས་གཉིས་པ་ཟེརཝ་ད་ཞི་གཡོགཔ་ཚུ་དགོངས་ཞུ་འབད་བའི་སྐབས་ལུ་ཁེ་ཕན་སྦོམ་ར་ཡོད། དེ་ཡང་ད་རེས་དགོངས་ཞུ་འབད་མི་ཚུ་ཁོང་རའི་ཐོབ་ལམ་ལེན་པར་ཤོག་གུ་བཟོ་ནི་མེདཔ་ཅིག་འབག་འོང་དགོ། ཨིན་རུང་ད་ལས་ཕར་དེ་སྦེ་འབག་འོང་མི་དགོ་ནི་ཨིནམ་མ་ཚད་ང་བཅས་ལུ་ཡང་ལཱ་འཇམ་པའི་ཁར་འཛོལ་བ་ཚུ་ཡང་མར་ཕབ་འབད་ཚུགས་ནི་མས། ཏེ་ལམ་ལུགས་གསརཔ་ནང་ལཱ་ཚུ་ག་ར་ཡོངས་འབྲེལ་ནང་འབད་ཚུགས་ནི་ཨིནམ་ལས་སྟབས་མ་བདེཝ་ཐོན་མི་ག་ར་སེལ་ཚུགས། Get resolved email. འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་University of Oxford ཟེར་མི་གཙུག་ལག་སློབ་སྡེ་ནང་ལས་སློབ་རིམ་10པ་དང་12པའི་ལག་ཁྱེར་དེ་ངོས་འཛིན་ཐོབ་ནི་གི་དོན་ལས་ལཱ་ཚུ་འབད་བའི་བསྒང་ར་འདུག། ཏེ་ཚོགས་སྡེ་དེ་གིས་བཀོད་མི་ནང་ཕྱིའི་རྒྱལ་ཁབ་ཚུ་ནང་ལས་ཕར་ཤེས་ཡོན་སྦྱང་ནི་གི་དང་འདོད་ཡོད་མི་འབྲུག་པའི་སློབ་ཕྲུག་ཚུ་གི་དོན་ལས་དེ་བཟུམ་གྱི་ངོས་འཛིན་ཐོབ་དགོཔ་དེ་ཁག་ཆེ་ཟེར་ཨིན་མས། ད་རེས་བཟུམ་ཅིག་འབད་བ་ཅིན་སློབ་རིམ་10པ་དང་12པའི་ལག་ཁྱེར་ཚུ་University of Oxford དང་གཞན་མི་རྒྱལ་སྤྱིའི་སྤེལ་ཁང་ཚུ་གིས་ངོས་འཛིན་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། ཧེ་མ་འབད་བ་ཅིན་འབྲུག་པའི་སློབ་གྲྭ་ཆེ་བ་ཚུ་རྒྱ་གར་གྱི་སློབ་གྲྭའི་ཆོས་རྒྱུགས་ཚོགས་སྡེ་དང་གཅིག་ཁར་འབྲེལ་བ་ཡོད་མི་དང་བསྟུན་སློབ་རིམ་10པ་ཚུ་གིས་རྒྱ་གར་གྱི་འབྲིང་རིམ་ཤེས་ཡོན་གྱི་ཆོས་རྒྱུགས་དང་སློབ་རིམ་12པ་ཚུ་གིས་རྒྱ་གར་གྱི་སློབ་གྲྭའི་ལག་ཁྱེར་གྱི་ཆོས་རྒྱུགས་ཚུ་བཀལ་དགོ་དོ་ཡོདཔ་ཨིན་མས། ཨིན་རུང་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་སྤྱི་ལོ་2001ལུ་སློབ་རིམ་10པའི་དོན་ལས་འབྲུག་གི་སློབ་གྲྭ་ཆེ་བའི་ཤེས་ཚད་ལག་ཁྱེར་དང་སྤྱི་ལོ་2006ལུ་སློབ་རིམ་12པའི་དོན་ལས་འབྲུག་འབྲིང་རིམ་གོང་མའི་ཤེས་ཡོན་ལག་ཁྱེར་དེ་བྱིན་ནི་འགོ་བཙུགས་ནུག། ཏེ་ཤེས་ཚད་འདི་ལུ་རྒྱ་གར་ལུ་ཡོད་པའི་སློབ་གྲྭའི་ཆོས་རྒྱུགས་བཀོད་ཚོགས་ལྟེ་བ་གིས་ཁོང་རའི་ཤེས་ཚད་འདྲ་མཉམ་གྱི་ཡི་གུ་ཐོབ་རུང་ཡང་འབྲུག་པའི་སློབ་ཕྲུག་ཚུ་ཡུ་ཀེ་ལུ་ཡོད་པའི་University of Oxford བརྩིས་ཏེ་ཡོངས་གྲགས་ཡོད་པའི་མཐོ་རིམ་སློབ་གྲྭ་ཚུ་ནང་ལས་ཕར་འཛུལ་ཞུགས་འབད་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་གིས་སྦེ་University of Oxford གཙུག་ལག་སློབ་སྡེ་ནང་ལས་ངོས་འཛིན་ཐོབ་མི་དེ་གིས་འབྲུག་པའི་སློབ་ཕྲུག་ཚུ་གཙུག་ལག་སློབ་སྡེ་དེ་ནང་འཛུལ་ཞུགས་འབད་ནི་གིས་མ་དོ་བར་ལོ་གཅིག་གི་རིང་གཞི་རྟེན་སློབ་སྦྱོང་ཡང་འབད་དགོཔ་མི་ཐོན་ནི་ཨིནམ་ལས་ཟད་འགྲོ་གི་ཁེ་ཕན་ཚུ་འབྱུང་ནི་ཨིན་མས། It will be paving a way for the ངོས་འཛིན་ཐོབ་མི་དེ་གིས་University of Oxford གཙུག་ལག་སློབ་སྡེ་ནང་ཤེས་ཡོན་སྦྱང་ནི་གི་དང་དེ་ཡོད་མི་འབྲུག་པའི་སློབ་ཕྲུག་ཚུ་ལུ་ཕན་ཐོགས་འབྱུང་འོང་། ཏེ་University of Oxford གཙུག་ལག་སློབ་སྡེ་དེ་གཞན་མི་གཙུག་ལག་སློབ་སྡེ་ག་ར་གིས་ངོས་འཛིན་འབད་དོ་ཡོདཔ་ལས་ཁོང་གིས་ང་བཅས་ལུ་ངོས་འཛིན་འབད་ད་པ་ཅིན་གཞན་མི་གཙུག་ལག་སློབ་སྡེ་ཚུ་ཡང་ངོས་འཛིན་འབད་འོང་། Them, then we will be recognized by other university too. ཏེ་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་རྒྱ་གར་ལུ་ཡོད་པའི་སློབ་གྲྭའི་ཆོས་རྒྱུགས་བཀོད་ཚོགས་ལྟེ་བ་ལས་བཀོད་རྒྱ་ཐོབ་པའི་ཤུལ་མ་ངོས་འཛིན་ཐོབ་ནི་གི་དོན་ལས་ད་རེས་ཚོགས་སྡེ་དེ་གིས་ཡུ་ཀེ་ལུ་ཡོད་པའི་UKENIC ཟེར་མི་ལས་སྡེ་དང་གཅིག་ཁར་ལཱ་ཚུ་འབད་བའི་བསྒང་ར་འདུག། General Secretary of the COPSI, in རྒྱ་གར་གྱི་སློབ་གྲྭའི་ཆོས་རྒྱུགས་བཀོད་ཚོགས་ལྟེ་བའི་ཡོངས་ཁྱབ་དྲུང་ཆེན་གྱིས་Cambridge Assessment of International Education ཟེར་མི་གཙུག་སྡེ་དང་གཅིག་ཁར་འབྲེལ་བ་འཐབ་དགོ་པའི་བཀོད་རྒྱ་བྱིན་ཡོདཔ་ལས་ང་བཅས་ཀྱིས་འབྲེལ་བ་འཐབ་ཅི། ཏེ་གཙུག་སྡེ་དེ་གིས་ངོས་འཛིན་ཐོབ་ནི་གི་དོན་ལས་UKENIC ཟེར་མི་European Network of Information Centre དང་གཅིག་ཁར་འབྲེལ་བ་འཐབ་དགོ་པའི་སླབ་སྟེ་ཡོདཔ་ལས་ད་རེས་ལཱ་ཚུ་འབད་བའི་བསྒང་ར་ཡོད། And works on behalf of the UK government. ཏེ་ངོས་འཛིན་ཐོབ་ནི་གི་དོན་ལས་ལཱ་ཚུ་ཡང་ན་ཧིང་སྤྱི་ཟླ་བརྒྱད་པའི་ནང་ལས་འགོ་བཙུགས་ནུག། དེ་དང་གཅིག་ཁར་འབྲུག་གི་སློབ་གྲྭའི་ཆོས་རྒྱུགས་དང་བརྟག་ཞིབ་ཚོགས་སྡེ་གིས་བཀོད་མི་ནང་ག་དེམ་ཅིག་སྦེ་ངོས་འཛིན་དེ་ཐོབ་པ་ཅིན་འབྲུག་པའི་སློབ་ཕྲུག་ཚུ་ཕྱི་རྒྱལ་ལས་ཕར་ཤེས་ཡོན་སྦྱང་པར་འགྱོ་བའི་སྐབས་ཨའི་ཨེལ་ཊི་ཟེར་མི་རྒྱལ་སྤྱིའི་ཨིང་སྐད་གནས་ཚད་ཀྱི་ཆོས་རྒྱུགས་ཚུ་རྐྱབ་མ་དགོཔ་སྦེ་ཡང་འགྱོ་སྲིད་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། འབྲུག་པའི་སློབ་ཕྲུག་66གིས་སང་ཕོད་ཨེ་ཤི་ཡན་སྨན་ཡོམ་གྱི་སློབ་གཉེར་གྲོགས་རམ་བརྒྱུད་དེ་སིང་ག་པོར་ལུ་ཤེས་ཡོན་སྦྱང་ནི་གི་གོ་སྐབས་ཐོབ་ནི་ཨིན་མས། ཏེ་གནད་དོན་འདི་གི་ཐད་ཁར་ཧེ་མའི་གཟའ་སྤེནམ་གི་ཚེ་ཐིམ་ཕུག་ལུ་སྦེ་སློབ་གཉེར་གྲོགས་རམ་ཐོབ་མི་དང་སིང་ག་པོར་གྱི་གསོ་བའི་ལྷན་ཁག་གི་བར་ན་གན་ཡིག་གུ་ལུ་མཚན་རྟགས་བཀོད་ཡོདཔ་ད་སློབ་ཕྲུག་ཚུ་གིས་ཤེས་ཡོན་ལྷབ་ཚར་བའི་ཤུལ་མ་ལོ་ངོ་དྲུག་གི་རིང་སིང་ག་པོར་ལུ་ལཱ་འབད་དགོ་ནི་ཨིན་མས། ད་རེས་ཁོང་སློབ་ཕྲུག་ཚུ་གིས་སློབ་གཉེར་གྲོགས་རམ་ཧྲིལ་བུམ་སྦེ་ཐོབ་མི་དེ་ཤོག་ཐེངས་གསུམ་པ་ཨིནམ་ད་ཤོག་ཐེངས་དང་པ་དེ་ལོ་གསུམ་གྱི་ཧེ་མ་སློབ་ཕྲུག་11གིས་ཐོབ་སྟེ་ཡོདཔ་ཨིན་མས། སློབ་ཕྲུག་ཚུ་གིས་མཐོ་རིམ་སློབ་གྲྭ་ནང་སང་ཕོད་སྤྱི་ཟླ་བཞི་པའི་ནང་ལས་འཛུལ་ཞུགས་འབད་ནི་ཨིནམ་ད་ཁོང་ཆ་ཁྱབ་ཀྱིས་གན་ཡིག་དང་འཁྲིལ་ཏེ་ལོ་ངོ་གསུམ་གྱི་གཙུག་ལག་འོག་མའི་སློབ་སྦྱོང་དེ་མཐར་འཁྱོལ་བའི་ཤུལ་མ་སིང་ག་པོར་གྱི་སྨན་ཁང་ཚུ་ནང་ལས་ཕར་ལཱ་འབད་དགོ་ནི་ཨིན་མས། ཏེ་སློབ་ཕྲུག་ཚུ་གདམ་འཐུ་འབད་ནི་གི་དོན་ལས་སློབ་རིམ་12པའི་སྐུགས་ཚད་ཚུ་ལུ་བལྟ་ཡོདཔ་ད་དེ་ཡང་ཁོང་ཆ་ཁྱབ་ཀྱིས་ཚན་རིག་དང་ཨིང་ལིཤ་དེ་ལས་རྩིས་ཀྱི་ཆོས་ཚན་ཚུ་ནང་སྐུགས་ཚད་བརྒྱ་ཆ་70ལས་ཡན་ཆད་ཐོབ་དགོཔ་ཨིན་མས། དེ་བཟུམ་སྦེ་སློབ་རིམ་12པའི་ནང་རྩིས་ཀྱི་ཆོས་ཚན་མ་ལྷབ་མི་ཚུ་སློབ་རིམ་10པའི་རྩིས་ཀྱི་སྐུགས་ལུ་གཞི་བཞག་ཡོདཔ་ད་དེ་ཡང་སྐུགས་ཚད་བརྒྱ་ཆ་70ལས་ཡན་ཆད་དགོཔ་སྦེ་ཨིན་མས། ཏེ་གདམ་འཐུ་གྲུབ་མི་ཚུ་གིས་མཐའ་དཔྱད་ཀྱི་ངག་ཐོག་གི་དྲི་བ་དྲིས་ལན་མ་འབད་བའི་ཧེ་མ་ཨིང་ལིཤ་གནས་ཚད་ཀྱི་ཆོས་རྒྱུགས་ཅིག་བཀལ་དགོཔ་ཨིན་མས། This is a very good opportunity for me to ང་གིས་སློབ་གཉེར་གྱི་གྲོགས་རམ་འདི་ཤེས་ཡོན་དང་རིག་རྩལ་མ་འདྲཝ་ཚུ་ལྷབ་ནི་གི་གོ་སྐབས་ཅིག་སྦེ་མནོ་བསམ་བཏང་དོ། སློབ་སྦྱོང་ཚུ་འབད་ཚར་བའི་ཤུལ་མ་ང་རའི་ལྕོགས་གྲུབ་དང་འཁྲིལ་ཏེ་འབྲུག་པའི་རྩ་བ་གསུམ་ལུ་ཕྱག་ཕྱིད་གང་དྲག་ཞུ་ནི་ཨིན། The best of my abilities after I'm done with this scholarship. ANS, it is a platform to reach to the other world. སིང་ག་པོར་གྱིས་དེ་བཟུམ་གྱི་གོ་སྐབས་གནང་མི་ལུ་གནམ་མེད་ས་མེད་སེམས་དགའ་ཡོདཔ་མ་ཚད་བསམ་ལས་འདས་པའི་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི། Singaporean team for giving us the opportunity. ད་རེས་འབདཝ་ད་ལུ་ཏེ་མོ་མ་ཐོབ་ཐོབ་ཀྱི་ཏན་ཏན་ར་ཨིན་མས། གནམ་མེད་ས་མེད་སེམས་དགའ་ཡི་ལགས། ཏེ་ཨ་ནི་བཟུམ་འབད་རུང་གོ་སྐབས་གནམ་མེད་ས་མེད་བཟངམ་ཅིག་ཨིན་མས། ཏེ་ཨ་ལོ་ཉུངམ་མེན་པས་ལགས། ཨ་ལོ་66ཏེ་ཁོང་གིས་ད་རེས་གདམ་འཐུ་འབད་དེ་མར་ལུ་ནར་སིང་གི་སྦྱོང་བརྡར་འབད་བར་བཏང་ནི་ཨིན་མས། ཨ་ནི་འབདཝ་ད་ལུ་ཏེ་ང་བཅས་ཕམ་འདི་ཚུ་ག་ར་སེམས་དགའ་སྟེ་ཡོད་ཟེར་ཞུ་ནི། ཏེ་སིང་ག་པོར་གྱི་སློབ་གཉེར་གྲོགས་རམ་གྱི་ས་སྟོང་འདི་ན་ཧིང་34འབད་ས་ལས་དུས་ཅི་ལོག་ལྟབ་མ་ལངམ་ཅིག་གིས་ཡར་སེང་འབད་དེ་འདུག། སློབ་གཉེར་གྲོགས་རམ་ཐོབ་མི་ཤོག་ཐེངས་གཉིས་པའི་སློབ་ཕྲུག་ཚུ་ད་རེས་སིང་ག་པོར་ལུ་ཤེས་ཡོན་སྦྱང་པའི་བསྒང་ར་ཡོདཔ་ཨིན་མས། ཏེ་སིང་ག་པོར་གྱི་འགོ་དཔོན་ཚུ་གིས་བཀོད་མི་ནང་ཁོང་གི་ཁ་ཐུག་ལས་སློབ་གཉེར་གྲོགས་རམ་ཡར་སེང་འབད་མི་དེ་ཡང་ཤོག་ཐེངས་དང་པའི་སློབ་ཕྲུག་ཚུ་གིས་གྲུབ་འབྲས་ལེགས་ཤོམ་སྦེ་སྟོན་ཚུགས་མི་དེ་གིས་ཨིན་ཟེར་བཤད་ཅི། One of the reasons why we have increased ང་བཅས་ཀྱིས་ས་སྟོང་ཡར་སེང་འབད་དགོ་པའི་གནད་དོན་གཅིག་འདི་ཤོག་ཐེངས་དང་པའི་སློབ་ཕྲུག་11གིས་ཤེས་ཡོན་གྱི་གྲུབ་འབྲས་ཚུ་ལེགས་ཤོམ་སྦེ་སྟོན་ཚུགས་ནི་དེ་གིས་ཨིན། They did very well in their academic performance. ད་རེས་ཤོག་ཐེངས་དང་པའི་སློབ་ཕྲུག་ཚུ་ལོ་ངོ་གཉིས་པའི་ནང་སློབ་སྦྱོང་འབད་བའི་བསྒང་ཡོདཔ་ད་དུས་ཅི་སློབ་གཉེར་པྲོ་གརམ་ཐོབ་མི་རྩིས་ཏེ་སིང་ག་པོར་ལུ་ཤེས་ཡོན་སྦྱང་མི་འབྲུག་པའི་སློབ་ཕྲུག་111འོང་ནི་ཨིན་མས། ཏེ་སློབ་གཉེར་པྲོ་གརམ་གྱི་ས་སྟོང་དེ་ཡང་ལོ་ལྟར་བཞིན་དུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་གིས་གསལ་བསྒྲགས་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། མི་གཅིག་གིས་རང་གི་འགྲུལ་འཕྲིན་སིམ་ཀཱཌ་བཅག་ནི་དང་ཡང་ཅིན་ཧེ་མའི་ཨང་གྲངས་དེ་ལག་ལེན་མ་འཐབ་པར་གསརཔ་ཅིག་ལེན་ཏེ་ཡོད་པ་ཅིན་མི་ངོམ་དེ་གིས་ཁོ་རའི་མི་སྡེ་བརྡ་བརྒྱུད་དང་དངུལ་ཁང་གི་རྩིས་ཁྲ་ཚུ་ནང་འགྲུལ་འཕྲིན་ཨང་གསརཔ་དེ་དུས་མཐུན་འབད་དགོཔ་ཁག་ཆེ་ནི་ཨིན་མས། དེ་ཡང་བརྒྱུད་འཕྲིན་ལས་སྡེ་དང་དངུལ་ཁང་ཚུ་གིས་OTPཟེར་མི་བརྡ་འཕྲིན་ཚུ་ཧེ་མའི་བརྒྱུད་འཕྲིན་གྱི་ཨང་གྲངས་ནང་བཏང་དོ་ཡོད་ནི་དེ་གིས་ཨིན་མས། ཏེ་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་གཉིས་ཀྱིས་སིམ་བཅག་མི་དང་ལག་ལེན་མ་འཐབ་པར་བཞག་མི་འགྲུལ་འཕྲིན་གྱི་ཨང་གྲངས་ཚུ་མི་གཞན་ལུ་བྱིན་དོ་ཡོདཔ་ཨིན་མས། དེ་གིས་སྦེ་དངུལ་ཁང་དང་འགྲུལ་འཕྲིན་གྱི་སིམ་ཀཱཌ་བཙོང་མི་ལས་སྡེ་ཚུ་འབད་སར་དེ་བཟུམ་གྱི་གནད་དོན་དང་འབྲེལ་བའི་ཉོགས་བཤད་བཀོད་མི་མང་སུ་ཐོན་དོ་ཡོདཔ་ཨིན་མས། འགྲུལ་འཕྲིན་གྱི་ཨང་གྲངས་ལོག་སྟེ་ལག་ལེན་འཐབ་མི་དེ་ཡང་སིམ་དེ་ལག་ལེན་མ་འཐབ་པར་བཞག་སྟེ་དུས་ཚོད་རྫོགསཔ་ད་ལུ་རྐྱངམ་ཅིག་བྱིན་དོ་ཡོདཔ་ཨིན་མས། ཏེ་བརྒྱུད་འཕྲིན་ལས་སྡེ་ཚུ་གིས་སླབ་མི་ནང་དེ་སྦེ་འགྲུལ་འཕྲིན་གྱི་ཨང་ལོག་སྟེ་ར་བྱིན་དགོ་མི་དེ་ཨང་ཚད་གཅིག་སྦེ་བཞག་སྟེ་སྟབས་བདེ་ཏོག་ཏོ་བཟོ་ནི་གི་དོན་ལུ་ཨིནམ་སྦེ་བཤད་ཅི། ཨིན་རུང་འབྲུག་བརྒྱུད་འཕྲིན་དང་བཀྲ་ཤིས་བརྒྱུད་འཕྲིན་ལས་སྡེ་གཉིས་དང་འཁྲིལཝ་ད་ཕེསི་བུཀ་དང་ཊེ་ལི་གརམ་དེ་ལས་ཝཊསི་ཨེཔ་བཟུམ་གྱི་མི་སྡེ་བརྡ་བརྒྱུད་ཚུ་ནང་རང་གི་འགྲུལ་འཕྲིན་ཨང་གསརཔ་དེ་དུས་མཐུན་མ་འབད་བ་ཅིན་ཉེན་སྲུང་གི་ཉེན་ཁ་ཡོད་ཟེར་ཨིན་མས། དེ་ཡང་མི་གཅིག་གིས་ཧེ་མ་ལས་རང་གིས་ལག་ལེན་འཐབ་མི་འགྲུལ་འཕྲིན་ཨང་གྲངས་དེ་མི་སྡེ་བརྡ་བརྒྱུད་ཚུ་ནང་ལས་བཏོན་མ་བཏང་པ་ཅིན་ཨང་གྲངས་དེ་མི་གཞན་མི་གཅིག་གིས་ཐོབ་པའི་སྒང་ལས་མི་ངོམ་དེ་གིས་འགྲུལ་འཕྲིན་ཨང་གྲངས་དེ་ནང་ལས་ཧེ་མའི་མི་ངོམ་དེ་གིས་ལག་ལེན་འཐབ་མི་མི་སྡེ་བརྡ་བརྒྱུད་ཚུ་བལྟ་ཚུགས་དོ་ཡོདཔ་སྦེ་བཤད་ཅི། དེ་གིས་སྦེ་བརྒྱུད་འཕྲིན་ལས་སྡེ་ཚུ་གིས་མི་ཚུ་གིས་རང་གི་འགྲུལ་འཕྲིན་གྱི་ཨང་སོར་ཡོད་པ་ཅིན་མི་སྡེ་བརྡ་བརྒྱུད་དེ་ཚུ་ནང་འགྲུལ་འཕྲིན་ཨང་གསརཔ་དེ་བཙུགས་དགོ་པའི་རྒྱབ་སྣོན་འབདཝ་ཨིན་མས། ཏེ་ཐིམ་ཕུག་ལུ་འགྲུལ་འཕྲིན་གྱི་སིམ་ཀཱཌ་བཙོང་མི་ཚུ་འབད་ས་ཡང་ཧེ་མའི་འགྲུལ་འཕྲིན་ཨང་གྲངས་ནང་ལས་སྟབས་མ་བདེཝ་ཐོན་ཡོད་པའི་སྐོར་ལས་ཉོགས་བཤད་ལེ་ཤ་ཅིག་ར་ལྷོད་ནུག། So many customers had a complaint. མི་མང་ཤོས་ཅིག་གིས་ར་མི་ངོ་མ་ཤེས་མི་ཚུ་ལས་བརྒྱུད་འཕྲིན་ལེ་ཤ་ཅིག་ར་ལྷོད་ནི་འདུག་ཟེར་སླབ་མས། ཨིན་རུང་ཁོང་ལུ་ལྷོད་མི་བརྒྱུད་འཕྲིན་ཚུ་ཧེ་མ་ལག་ལེན་འཐབ་མི་མི་ངོམ་དེ་གི་ཨིནམ་འདྲས་མནོ་འཛོལ་ཏེ་འོངམ་ཨིན་མས། ཏེ་ང་བཅས་ཀྱིས་ཁོང་ལུ་ཧེ་མ་ལས་ལག་ལེན་འཐབ་ཡོད་མི་བརྒྱུད་འཕྲིན་ཨང་ཨིན་ཟེར་སླབ་དོ། They were, customers are telling that we have given the used number. དེ་བཟུམ་སྦེ་དངུལ་ཁང་གི་རྩིས་ཁྲ་ཚུ་ནང་ཡང་ཉེན་ཁ་ཡོདཔ་སྦེ་ཨིནམ་ད་དེ་ཡང་འགྲུལ་འཕྲིན་གྱི་ཨང་གྲངས་ཤུལ་ལས་ལག་ལེན་འཐབ་མི་དེ་གིས་ཧེ་མ་ལག་ལེན་འཐབ་མི་མི་ངོམ་དེ་གི་རྩིས་ཁྲ་གི་མིང་ཐོག་ཁར་OTPལེན་ཚུགས་དོ་ཡོདཔ་སྦེ་ཨིན་མས། རི་ཡུསི་འབདཝ་ད་ལུ་འདི་ད་ལ་ལུ་གིས་སྔོན་མ་ལས་ཡུསི་འབད་དེ་ལས་ལ་ལུ་གིས་ཕར་ཕྱི་ཁར་ག་ཏེ་གུ་ཏེ་འགྱོ་སྦེ་ཁོང་གི་སིམ་བོ་ལོཀ་རྐྱབ་བཞག། ཨ་ནི་འབདཝ་ད་ལུ་འདི་དེ་ལས་ཨ་ནི་སེམ་ནམ་བར་འདི་ད་ཁོང་གི་ཊེ་ལི་ཀོམ་གྱི་ནང་ལས་ཨ་ནི་ནམ་བར་འདི་ལོག་སྟེ་ཨ་ནི་ག་ཅི་ལོ་གསརཔ་བཟོ་སྦེ་ཀསི་ཊ་མར་གསརཔ་ལུ་བཙོངམ་མས་པ་ལགས། དེམ་ཅིག་སྦེ་ད་ཁོང་གི་ཨ་ནི་སིམ་གྱི་ནམ་བར་འདི་སྔོན་མ་གི་ནམ་བར་འདི་རི་པི་ལེསི་མ་འབད་བར་ད་ནམ་བར་སོ་སོ་ཅེནཇ་འབད་སྦེ་ཨ་ནི་སྦེ་འབད་བ་ཅིན་འདི་OTPའདི་ཚུ་ལྷོད་མི་ཚུགས་ཡོད་པ་དེ་ལགས། So you use our numbers in many, like, འགྲུལ་འཕྲིན་ཨང་གྲངས་ཚུ་ཡིག་ཚང་དང་དངུལ་ཁང་དེ་ལས་མི་སྡེ་བརྡ་བརྒྱུད་ཚུ་ནང་ལག་ལེན་འཐབ་ནི་དེ་གིས་རང་ལུ་སྟབས་མ་བདེཝ་ཐོན་ནི་གི་ཉེན་ཁ་ཡང་འདུག། དེ་ཡང་དངུལ་ཁང་གི་རྩིས་ཁྲ་གི་དོན་ལུ་OTPལེན་ཏེ་སྟབས་མ་བདེཝ་བཟོ་ནི་གི་ཉེན་ཁ་འདུག། To the, could be misused. ཏེ་དངུལ་ཁང་ཚུ་ནང་ཡང་འགྲུལ་འཕྲིན་ཨང་གྲངས་སོར་ཡོད་མི་དང་འབྲེལ་བའི་ཉོགས་བཤད་བཀོད་མི་ཐོན་ནུག། དེ་ཡང་མི་ཚུ་གིས་སིམ་གསརཔ་ལེན་ཡོད་མི་ནང་ལུ་དངུལ་བཙུགས་ནི་དང་བཏོན་ཡོད་པའི་བརྡ་དོན་ཚུ་ལྷོད་དོ་ཡོདཔ་ཨིན་མས། དེ་སྦེ་བརྡ་དོན་ལྷོད་མི་དེ་ཡང་སིམ་ལག་ལེན་འཐབ་མི་ཧེ་མའི་མི་ངོམ་དེ་གི་འགྲུལ་འཕྲིན་ཨང་དེ་ཁོ་རའི་དངུལ་ཁང་གི་རྩིས་ཁྲ་ནང་ལུ་དུས་མཐུན་མ་འབད་ནི་དེ་གིས་ཨིན་ཟེར་བཤད་ཅི། ཨིན་རུང་དངུལ་ཁང་ལ་ལུ་ཅིག་གིས་བཀྲ་ཤིས་བརྒྱུད་འཕྲིན་ནང་ལས་སིམ་ལག་ལེན་མ་འཐབ་པར་ཡོད་མི་ཚུ་གི་ཨང་གྲངས་ཚུ་ལེན་དོ་ཡོདཔ་ལས་དེ་གིས་དངུལ་ཁང་གི་རྩིས་ཁྲ་དང་འབྲེལ་བའི་སྟབས་མ་བདེཝ་ཐོན་མི་དེ་སེལ་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་སྙན་ཞུ་དེ་བཀྲ་ཤིས་དབྱངས་སྒྲོན་གྱིས་ཕུལཝ་ཨིན། རྒྱལ་ཁབ་ནང་ནད་ཡམས་དེ་གིས་བྱེམ་སྦོམ་ཤོས་ཅིག་ལྟ་བཤལ་ལས་སྡེ་ལུ་ཕོག་སྟེ་ཡོདཔ་ཨིན་རུང་ཁྲལ་གྱི་སྙན་ཞུ་དང་འཁྲིལ་བ་ཅིན་ལྟ་བཤལ་ལས་སྡེ་དེ་ལོག་སྟེ་ར་ཡར་དྲག་འགྱོ་དོ་ཡོདཔ་ཨིན་མས། ཏེ་ལྟ་བཤལ་གོང་འཕེལ་གྱི་དོན་ལས་ལྟ་བཤལ་གྱི་སྲིད་བྱུས་ཚུ་བསྒྱུར་བཅོས་འབད་དེ་ཡོདཔ་ཨིན་རུང་ལྟ་བཤལ་ལམ་སྟོན་པ་ཚུ་ད་ལྟོ་ཡང་ཉིན་ལྟར་གྱི་འཐུས་དང་ཁྱད་རིག་འཐུས་ཚུ་གནས་ཚད་ཅིག་བཟོ་ཡོད་མི་དེ་གུ་ར་ལཱ་འབད་དོ་ཡོདཔ་སྦེ་བཤད་ཅི། དེ་གིས་སྦེ་ལྟ་བཤལ་ལམ་སྟོན་པ་ཚུ་གིས་ཁོང་གི་འཐུས་དེ་ཡར་སེང་འབད་དགོ་པའི་སྐོར་ལས་ཞུ་བ་འབདཝ་ཨིན་མས། འབྲུག་ལྟ་བཤལ་ལམ་སྟོན་ཚོགས་པ་དང་འཁྲིལཝ་ད་ད་རེས་ལྟ་བཤལ་ལམ་སྟོན་པ་མང་ཤོས་ཅིག་གིས་ར་ཉིན་ལྟར་གྱི་དུས་ཡུན་འདི་ལྟ་བཤལ་གྱི་མི་ཁུངས་དང་ཁོང་རྒྱལ་ཁབ་ནང་སྡོད་ནི་གི་དུས་ཚོད་དེ་ལས་ལྟ་བཤལ་གྱི་གྱངས་ཁ་དང་བསྟུན་ཉིནམ་རེ་ནང་ལུ་ཏི་རུ་དངུལ་ཀྲམ་1500་ལས་2000་གྱི་བར་ན་ཐོབ་དོ་ཡོདཔ་ཨིན་མས། ཏེ་ཚོགས་པའི་ཁྲི་འཛིན་གྱིས་སླབ་མིའི་ནང་ད་ལྟོ་ལྟ་བཤལ་ལམ་སྟོན་པ་ཚུ་གིས་ཐོབ་མི་ཏི་རུ་འདི་ཉུང་ར་ཉུངམ་སྦེ་ཟེར་བཤད་ཅི། དེ་ཡང་ཁོང་གིས་ཐོབ་མི་ཏི་རུ་འདི་ནང་ལས་བརྒྱ་ཆ་80་དེ་ཅིག་བཟའ་འཐུང་དང་ཞག་སྡོད་ས་ལས་ཕར་ཟད་འགྲོ་གཏང་དགོ་དོ་ཡོདཔ་ཨིན་མས། ཨིན་རུང་ལྟ་བཤལ་ལས་སྡེ་ལ་ལུ་ཅིག་གིས་ལྟ་བཤལ་ལམ་སྟོན་པ་ཚུ་ལུ་ཟད་འགྲོ་གི་དོན་ལས་ཁྱད་རིག་གི་ཏི་རུ་ཚུ་སྤྲོད་དོ་ཡོད་རུང་ལྟ་བཤལ་ལས་སྡེ་ལ་ལུ་ཅིག་གིས་སྤྲོད་དོ་མེདཔ་སྦེ་བཤད་ཅི། There is actually a competition among the tour operators. ལྟ་བཤལ་ལས་སྡེ་ཚུ་གི་བར་ན་དོ་འགྲན་ཚུ་འབད་དེ་ར་ཡོད། དེ་ཡང་ཁོང་ལྟ་བཤལ་ལས་སྡེ་ཚུ་གིས་འགྲོ་སོང་མར་ཕབ་འབད་ནི་གི་དོན་ལས་ཟ་ཁང་དང་ལྟ་བཤལ་ལམ་སྟོན་པ་ཚུ་ལས་ཐབས་ལམ་ཚུ་བཏོན་ཏེ་བཏོགཔ་མས། ཏེ་ལྟ་བཤལ་ལས་སྡེ་ལ་ལུ་ཅིག་གིས་ལམ་སྟོན་པ་ཚུ་ལུ་ཏི་རུ་དངུལ་ཀྲམ་1000་སྦེ་ཡང་སྤྲོད་མི་འདུག། As less as 1000 ngultrum. ཏེ་གནད་དོན་འདི་གི་སྐོར་ལས་ཚོགས་པ་འདི་གིས་ལྟ་བཤལ་ལས་ཁུངས་དང་ལྟ་བཤལཔ་ཚུ་དང་གཅིག་ཁར་བསྟུན་གྲོས་འབད་ནི་གི་འཆར་གཞི་འདུག། ད་རུང་ལྟ་བཤལ་ལམ་སྟོན་པའི་ཏི་རུ་ཡར་སེང་འབད་མི་འདི་གིས་ལྟ་བཤལ་ལམ་སྟོན་པ་ཚུ་གི་ཁྱད་རིག་གི་ཞབས་ཏོག་འདི་ཡར་དྲག་གཏང་ཚུགས་པའི་རེ་བ་ཡོདཔ་ཨིན་མས། དེ་གིས་སྦེ་ལྟ་བཤལ་ལམ་སྟོན་པ་ཚུ་ལུ་ཉིནམ་རེ་ནང་ཏི་རུ་ཉུང་ཤོས་ར་དངུལ་ཀྲམ་2000་སྤྲོད་དགོཔ་ཨིན་མས། Now the ST have been raised from 65. ལྟ་བཤལ་ཡུན་བརྟན་གོང་འཕེལ་གྱི་ཏི་རུ་འདི་ལྟ་བཤལཔ་རེ་ལུ་ཌོ་ལར་65་འབད་ས་ལས་ད་རེས་ཌོ་ལར་200་ལུ་ཡར་སེང་འབད་ཡོདཔ་མ་ཚད་རྒྱ་གར་གྱི་ལྟ་བཤལཔ་རེ་ལས་ཞག་རེ་ནང་དངུལ་ཀྲམ་1200་རེ་ལེན་དོ། དེ་ལུ་བལྟ་བ་ཅིན་ལྟ་བཤལ་ལམ་སྟོན་པ་ཚུ་ལུ་ཡང་ཏི་རུ་ཡར་སེང་འབད་དགོཔ་འདུག། དེ་གིས་སྦེ་ལྟ་བཤལ་ལས་སྡེ་ཚུ་གིས་ཡང་ཁྱད་རིག་གི་དོན་ལུ་ད་རེས་ནངས་པའི་ལམ་སྟོན་པ་ཚུ་བ་ཉམས་མྱོང་ཡོད་པའི་ལྟ་བཤལ་ལམ་སྟོན་པ་ཚུ་ལེན་འོང་ཟེར་མནོཝ་མས། Professional and seasoned guides rather than, you know, fresh guides. གའིཌ་འདི་ཚུ་འདི་ཅིག་ལས་འབད་བ་ཅིན་འདི་བྷུ་ཊཱན་གྱི་ཨེམ་བ་སེ་ཌར་ཨིན་ཟེར་འདི་སྨོ་ལགས། དེ་འབདཝ་ད་ལུ་མང་ཤོས་གའིཌ་འདི་ར་ང་བཅས་ནི་ཨན་ཌར་པེཌ་སྦེ་ལགས། ཌི་ཨེསི་ཅིག་ལས་ཐོབ་ནི་མེད་པ་ལགས། མང་ཤོས་ར་ང་བཅས་4000་གའིཌ་ནང་ལས་ཅིག་ཨོལ་མོསཊ་3000་དེ་ཅིག་འདི་ཕི་རི་ལེནསི་གའིཌ་སྦེ་ཡོད་པ་ལགས། ཨ་ནི་འབདཝ་ད་ལུ་ཏོལབ་ཐོབ་ནི་མེད་ཟེར་ཏེ་ཌི་ཨེསི་ཨེ་ཉུངམ་འབད་ནི་འདི་གིས་ཨ་ནི་ཚུ་ལས་ལྷག་བཏངམ་མས་ལགས། 1200་འདི་ལུ་ཨིན་ཌི་ཡཱན་ཊུ་རིསཊ་འདི་ཚུ་ལུ་བྱིན་མི་ལགས་མངམ་ར། ཏེ་ཨ་ནི་འབད་ནི་འདི་གིས་པར་ཌེ་ལུ་2000་སྦེ་བཟོ་བ་ཅིན་ང་བཅས་ར་ནཱ་ཌི་པཱརཊ་མེནཊ་ཨོཕ་ཊུ་རི་ཛམ་དང་གའིཌ་ཨེ་སོ་སི་ཨེ་ཤཱན་གྱིས་གཅིག་གིས་སྦེ་ཨ་ནི་ག་ཅི་གཅིག་གཅིག་གིས་སྦེ་ཁ་སླབ་སྦེ་སྦེ་བཟོ་བ་ཅིན་འདི་གནམ་མེད་ས་མེད་བཀའ་དྲིན་ཆེ་ནི་མས་ལགས། ད་ང་བཅས་གའིཌ་འདི་ཚུ་ལུ་ཕན་ཐོགས་ནི་མས་ལགས། ད་རེས་རྒྱལ་ཁབ་ནང་ལྟ་བཤལ་ལམ་སྟོན་པ་འབད་ནི་གི་ཆོག་ཐམ་ཡོད་མི་མི་1700་ལྷགཔ་ཅིག་ཡོདཔ་ད་ཁོང་ཆ་ཁྱབ་ཀྱིས་ལྟ་བཤལ་ལས་ཁུངས་ཀྱིས་འགོ་འདྲེན་འཐབ་མི་ལྟ་བཤལ་ལམ་སྟོན་གྱི་ཆོས་རྒྱུགས་ནང་ལས་མཐར་འཁྱོལ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། འབྲུག་རྒྱལ་ཁབ་ནང་ནད་གཞི་ཨེཌསི་འདི་སྤྱི་ལོ་1993་ལས་ཐོབ་ཡོད་པའི་བརྟག་དཔྱད་བྱུང་མི་ལས་ཚུར་ད་ལྟོ་ཚུན་ཚོད་མི་178་ལུ་ཤི་རྐྱེན་བྱུང་ནུག། དེ་བཟུམ་སྦེ་ནད་གཞི་འདི་ལུ་བརྟེན་འཛམ་གླིང་ནང་ལུ་ཡང་མི་ས་ཡ་38་དེ་ཅིག་ལུ་ཤི་རྐྱེན་བྱུང་ཡོདཔ་ཨིན་མས། ཏེ་ལྷག་བསམ་དང་འབྲུག་མཁས་མཆོག་གཞི་ཚོགས་དེ་ལས་པྲའིཌ་བྷུ་ཊཱན་གྱིས་ཁོང་ཚེ་ལས་འདས་མི་ཚུ་ལུ་མྱ་ངན་བཟུམ་ཅིག་སྦེ་གཟའ་ཟླཝ་གི་ཚེ་ཐིམ་ཕུག་དགེ་བསྙེན་ཁ་ལུ་སྦེ་རྒྱལ་སྤྱིའི་ཨེཌསི་ཀེན་ཌལ་ལའིཊ་རྗེས་དྲན་གྱི་ཉིནམ་འདི་བརྩི་ཡོདཔ་ཨིན་མས། ཉིནམ་འདི་ཡང་མི་སྡེ་སྒྲིང་སྒྲི་སྦེ་བཟོ་ནི་གི་དོན་ལུ་བྱམས་པ་དང་བརྩེ་བ་བསྐྱེད་ནི་དང་གཅིག་མཐུན་ཟེར་བའི་བརྗོད་དོན་གྱི་ཐོག་ལུ་བརྩི་སྲུང་འབད་ནུག། ཏེ་རྗེས་དྲན་གྱི་ཉིནམ་འདི་ཁར་ལས་སྡེ་གསུམ་གྱི་འཐུས་མི་དང་ས་གནས་ཀྱི་མི་སེར་ཚུ་གིས་ཁོང་ཚེ་འདས་ཚུ་གི་དོན་ལས་མྱ་ངན་རྗེས་དྲན་ལུ་དཀར་མེ་ཕུལ་ཡོདཔ་ཨིན་མས། This day is to actually, you know, remember. ཉིནམ་འདི་ནད་གཞི་འདི་ལུ་བརྟེན་ཚེ་ལས་འདས་མི་ཚུ་ལུ་མྱ་ངན་རྗེས་དྲན་གྱི་དོན་ལུ་ཨིན། ད་རུང་ཉིནམ་འདི་ནད་གཞི་འདི་གིས་སྟབས་མ་བདེཝ་སེལ་ནིའི་དོན་ལས་འུ་སྡུག་ཐང་ཆད་པ་ལུ་མ་ལྟ་བར་བརྩོན་ཤུགས་བསྐྱེད་དེ་ཕྱག་ལཱ་གནང་མི་ཚུ་ལུ་གུས་བཏུད་ཞུ་ནིའི་དོན་ལུ་ཨིན། ད་རུང་ཁོ་གིས་སླབ་མིའི་ནང་ནད་གཞི་འདི་ལུ་མི་ཚུ་གི་བསམ་སྤྱོད་དང་སྤྱོད་པ་འགྱུར་བཅོས་སོང་སྟེ་ར་ཡོད་རུང་ད་རེས་ནད་གཞི་ཡོད་མི་ཚུ་ལུ་གཞན་དོན་བལྟ་ནི་དང་དབྱེ་བ་ཕྱེ་མི་འདི་དེ་སྦེ་ར་འདུག་ཟེར་ཨིན་མས། དེ་གིས་སྦེ་མི་ཚུ་གིས་ཁས་བླངས་འབད་དེ་ནད་གཞི་འདི་གི་བརྟག་དཔྱད་འབད་བར་འོང་མི་བཏུབ་པས་ཟེར་ཨིན་མས། Around the world, regionally and, འཛམ་གླིང་དང་ལུང་ཕྱོགས་དེ་ལས་ས་གནས་ཁག་ཚུ་ནང་ལུ་གཞན་དོན་བལྟ་མི་དང་དབྱེ་བ་ཕྱེ་མི་གི་གནད་དོན་འདི་ད་ལྟོ་ཡང་བྱུང་བྱུང་ས་འདུག། ཨིན་རུང་འབྲུག་ལུ་གཞན་མི་རྒྱལ་ཁབ་ཚུ་ནང་བཟུམ་ཅིག་ར་གཞན་དོན་བལྟ་མི་དང་དབྱེ་བ་ཕྱེ་མི་འདི་དེ་ཅིག་ར་མེད་ནི་འདི་གིས་དགའ་ཚོར་ཡོད། Like in other countries. ད་རུང་ཁོ་གིས་སླབ་མིའི་ནང་དེ་བཟུམ་གྱི་ནད་གཞི་ཐོབ་མི་ཚུ་ལུ་མི་མང་དང་བཟའ་ཚང་ནང་མི་ཚུ་གི་ཧོངས་ལས་འབད་རུང་མི་ཚུ་གིས་གཞན་དོན་བལྟ་མི་དང་དབྱེ་བ་ཕྱེ་མི་གི་གནད་དོན་འདི་མར་ཕབ་འབད་ནི་གི་དོན་ལས་གྲལ་ཁར་གཏོགས་དགོཔ་འདི་ཁག་ཆེ་ཟེར་ཨིན་མས། དེ་དང་གཅིག་ཁར་སྤྱི་ལོ་1993ལས་ད་ལྟོ་ཚུན་ཚོད་འབདཝ་ད་ལོ་30དེ་ཅིག་གི་ནང་འཁོད་ལུ་རྒྱལ་ཁབ་ནང་ཨ་ལུ་60ལུ་ནད་འབུབ་ཨེཆ་ཨའི་བི་ཐོབ་སྟེ་ཡོདཔ་ཨིནམ་ད་དེ་ཚུ་ཡང་ག་ར་ཨའི་ལས་ཐོབ་ཡོདཔ་ཨིན་མས། ཏེ་ལྷག་བསམ་གྱི་འཐུས་མི་ཚེ་རིང་ཆོས་སྒྲོན་གྱིས་སླབ་མི་ནང་ཨའི་ལས་ཨ་ལུ་ལུ་ནད་གཞི་སྤེལ་མི་དེ་མར་ཕབ་འགྱོ་སྟེ་ར་ཡོད་རུང་འཕྲལ་འཕྲལ་ར་རེ་རེ་གཉིས་གཉིས་ལུ་ཐོན་ཏེ་ཡོད་ཟེར་བཤད་ཅི། དེ་གིས་སྦེ་སྨན་ཁང་ནང་མ་ཆད་པར་བརྟག་དཔྱད་འབད་བར་འོང་པ་ཅིན་དེ་གིས་ཕམ་ལས་བུ་གཞི་ལུ་ནད་གཞི་སྤེལ་ནི་དེ་བཀག་ཚུགས་ཟེར་ཨིན་མས། ཏེ་ལྷག་བསམ་གྱིས་འབད་རུང་རྒྱལ་ཁབ་ནང་ནད་གཞི་དེ་ཡོད་མི་ཚུ་ལུ་སྨན་བཅོས་ཀྱི་ཐད་ཁར་ཡར་དྲག་སོང་སྟེ་ཡོད་ཟེར་ཨིན་མས། དེ་ཡང་ཧེ་མ་ནད་གཞི་ཡོད་མི་གཅིག་གིས་ཉིནམ་གཅིག་ནང་སྨན་དྲུག་བཟའ་དགོཔ་ཡོད་རུང་ད་རེས་སྨན་གཅིག་ལས་བརྒལ་བཟའ་མི་དགོ་ཟེར་བཤད་ཅི། ཏེ་ད་རེས་རྒྱལ་ཁབ་ནང་ནད་གཞི་ཨེཌསི་ཡོད་མི་མི་650ལྷགཔ་ཅིག་ཡོད་ས་ལས་མང་ཤོས་ཅིག་སྐྱེས་ལོ་25ལས་49གི་བར་ན་འབད་མི་ཚུ་ལུ་ཐོབ་སྟེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་སྙན་ཞུ་དེ་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། རྒྱལ་ཁབ་ཀྱི་གྲོང་གསེབ་ས་གནས་ཁག་ཚུ་ནང་གློག་མེ་དང་ལྕགས་ཀྱི་དྲ་མིག་གི་ར་བ་བསྒོར་མི་དེ་གིས་ལོ་ཐོག་དང་ས་གཞི་ཚུ་རི་དྭགས་སེམས་ཅན་མང་ཤོས་ཅིག་ལས་ར་སྲུང་ཚུགས་ཏེ་ཡོདཔ་ཨིན་མས། ཨིན་རུང་ཐབས་ལམ་དེ་སྦེ་བཏོན་མི་དེ་གིས་བྱ་ཚུ་ལས་སྲུང་ནི་ནང་ལཱ་ཁག་བཏང་དོ་ཡོདཔ་ཨིན་མས། དེ་བཟུམ་སྦེ་སྤུ་ན་ཁ་དགོན་ཤར་རི་རྒེད་འོག་བྲག་ཆུ་ཁ་གཡུས་ཚན་གྱི་མི་ཚུ་གིས་ཁོང་རའི་ཀེ་བ་ཚུ་བྱ་ཚུ་ལས་སྲུང་ནི་ནང་ལཱ་ཁག་བཏང་དོ་ཡོདཔ་ལས་ད་རེས་ཁོང་ཆ་ཁྱབ་ཀྱིས་སྟག་རྫུན་མ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་ཁོང་གི་ཁ་ཐུག་ལས་ཐབས་ལམ་དེ་སྦེ་བཏོན་མི་དེ་གིས་ཁོང་རའི་ལོ་ཐོག་ཚུ་བྱ་ཚུ་ལས་སྲུང་ནི་ནང་ཕན་ཐོགས་བྱུང་སྟེ་ཡོདཔ་ཨིན་མས། སྐྱེས་ལོ་50ལང་མི་རྡོ་རྗེ་ལྷ་མོ་འདི་སྟག་རྫུན་མ་གི་གདོང་འདི་ཕྱོགས་སོ་སོ་ཁ་ཐུག་ལུ་བསྒོར་བཞག་པའི་བསྒང་ཨིན་མས། ཏེ་མི་ཚུ་གིས་སྟག་རྫུན་མ་གི་གདོང་འདི་ཁྲེ་ཁྲེ་སྦེ་ར་ཕྱོགས་སོ་སོ་སྦེ་བསྒོར་བཞག་དགོ་དོ་ཡོདཔ་ད་འདི་ཡང་བྱ་ཚུ་གིས་སྟག་རྫུན་མ་ཨིནམ་ཤེས་མི་བཅུག་ནི་གི་དོན་ལུ་ཨིན་མས། སྟག་རྫུན་མ་ལག་ལེན་འཐབ་ནི་འདི་ལོ་དག་པ་ཅིག་གི་ཧེ་མ་རྡོ་རྗེ་དང་མོ་རའི་རྨགཔ་གིས་མོ་བཏབ་ཀྱི་ཐབས་ལམ་ཅིག་སྦེ་འགོ་བཙུགས་ཡོདཔ་ཨིན་རུང་ད་རེས་ཐབས་ལམ་འདི་གཡུས་ཚན་འདི་ནང་ལུ་ཡོངས་གྲགས་ཐལ་ཏེ་སྦེ་འདུག། རྡོ་རྗེ་ལྷ་མོ་གིས་སླབ་མི་ནང་ཐབས་ལམ་འདི་ལག་ལེན་འཐབ་པའི་གི་ཤུལ་མ་ལོ་ཐོག་གི་ཐོན་ཤུགས་ཚུ་ཡར་སེང་སོང་ཡི་ཟེར་ཨིནམ་ད་ཨ་ནི་ཀེ་བ་ཚུ་ཡང་འཕྲལ་ཁམས་ཅིག་ཁར་ཁོང་རའི་ཞིང་ཁ་ལས་བརྐོ་ཡོད་པའི་ཀེ་བ་ཚུ་ཨིན་མས། ཏེ་མོ་གིས་བཤད་མི་ནང་ཧེ་མ་འབད་བ་ཅིན་ཀེ་བ་ཚུ་ག་ར་བྱ་ཚུ་གི་ཁ་ལུ་ཤོརཝ་ཨིན་ཟེར་བཤདཔ་ཨིན་མས། གནམ་ལོ་2018ལས་ང་ཨ་ནི་སྟག་འདི་ཉོ་སྦེ་ནཱ་བཀལ་བཞག་ནི་འགོ་བཙུགས་ཅི་ལགས། ཨ་ནཱ་ལས་ཚུར་ད་གནམ་མེད་ས་མེད་ར་བྱ་ཡི་གནས་མ་བཀལ་བར་ཐོག་འདི་ལེགས་ཤོམ་སྦེ་བསྡུ་ཚུགས་མས་ལགས། བྱ་འདི་གནམ་མེད་ས་མེད་འདྲོགཔ་མས་ལགས། ཨ་ནི་ལས་བརྟེན་གནམ་མེད་ས་མེད་སྐད་ཤོར། ཤིང་ནང་ཁར་བྱ་ཟ་ཟ་སྦེ་ཨ་ནི་སྦེ་གནམ་མེད་ས་མེད་སྐད་ཤོར་ནི་འདུག་ལགས། སྐད་ཤོར་སྦེ་ཏེ་ཨ་ནི་སྦེ་སྐད་ཤོར་ཡི་ར་ཁོང་ར་འགྱོ་འགྱོ་ནི་འདུག་ལགས། ཏེ་སྟག་རྫུན་མ་རེ་རེ་ལུ་སྦོམ་ཆུང་དང་འཁྲིལ་དངུལ་ཀྲམ་53ལས 54གི་བར་ན་གནས་དོ་ཡོདཔ་ཨིན་མས། ད་རེས་གཡུས་ཚན་འདི་ནང་མི་མང་ཤོས་ཅིག་གིས་ར་ལོ་ཐོག་ཚུ་བྱ་ཚུ་ལས་སྲུང་ནི་གི་དོན་ལས་སྟག་རྫུན་མ་འདི་ལག་ལེན་འཐབ་དོ་ཡོདཔ་ཨིན་མས། ཧེ་མ་འབདཝ་ད་ལགས་ཏེ་ཀེ་བ་ཐལ་ལུ་ལོ་མེན་དང་བྱ་ཨ་ནི་ཚུ་པུ་ར་མེདཔ་བཏང་སྟེ་ཡོད་ལགས། ཏེ་ད་རེས་ཨ་ནི་སྟག་འདི་ཉོ་བཀལ་ད་ཅི་ནཱ་ལས་ཏེ་ལོ་མེན་དང་ཨ་ནི་བྱ་ཐལ་ལུ་ཀེ་བ་ཨ་ནི་ཚུ་ག་ར་ལེགས་ཤོམ་སྦེ་ར་བསྡུ་དོ་ལགས། ཨོ་དེ་མེད་པའི་སྒང་ལས་ཉིནམ་རེ་ལུ་ཚར་གསུམ་གསུམ་བཞི་བཞི་རེ་ཐོན་ནི་ཡོད་ལགས། ཉིནམ་གང་ར་ཐོན་དོ་ལགས། ཡར་ཐོག་ཁར་ཡང་མཛད། ན་ཧིང་འབདཝ་ད་བྱ་གིས་འབད་ར་མ་ཚུགས་པར་ངེའི་ཁྱིམ་ཚང་ཅིག་ཨ་ནི་ལས་ཉར་སྦེ་བཀལ་བཞག་ལེ་ཤ་དྲགས་པས་ལགས། ད་ཨ་ནི་ལེ་ཤ་དྲགས་པས་མནོ་སྦེ་ཏེ་ང་ར་ཅིག་ཉོ་ཡི་ལགས། ཨ་ནི་གིས་བྱ་ལེགས་ཤོམ་སྦེ་བསྡུ་ཚུགས་པས། དེ་ལས་ཀེ་བ་བཙུགས་སྦེ་འབད་ར་ཀེ་བ་གི་སྲུང་སྐྱོབ་སྦེ་ལེགས་ཤོམ་སྦེ་འགྱོ་དོ་ལགས། ཅིག་འབད་བ་ཅིན་ཨ་ནི་སྟག་འདི་གིས་སྦེ་སྟག་རྫུན་མ་ཅིག་ཉོ་ཨ་ནི་སྦེ་བཀལ་སྦེ་ཏེ་དེ་ཅིག་ཀེ་བ་འདི་ལེགས་ཤོམ་སྦེ་ར་བསྡུ་ཚུགས་ཅི་ལགས། ཨ་ཏེ་འབད་བ་ཅིན་ཏེ་ཐེངས་པོ་གཉིས་གཉིས་རེ་བཙུགས་དགོ་ལགས་ཟེར། དེ་སྦེ་བཙུགས་རུང་ཏེ་རེ་སྐབས་མ་པ་ལས་བསྡུ་ནི་ར་མི་ཐོབ་ལགས། ཟ་ནི་གི་ཅིག་མི་ཐོབ་ལགས། དེ་ཅིག་འབད་བ་ཅིན་མི་ཕལ་ཏོ་ཅིག་ར་ཏེ་ང་གི་བྱ་ལུ་མ་པ་ལས་མ་ཤོར་ལགས། བྱ་འདི་འདྲོག་སྟེ། ང་བཅས་ནཱ་ལུ་ཏེ་གྲོ་ཞིང་ཁ་གི་སྤྱི་འོག་ནང་ལུ་ཏེ་ཧ་ལམ་ཅིག་ད་སེམས་ཅན་སྟག་འདི་ཉོ་སྟེ་སྦེ་ཏེ་ག་ར་སྲུང་སྐྱོབ་འདི་དེ་སྦེ་དོ་ཟེར་ཞུ་ནི་ལགས། ནཱ་ལས་ཕར་ཚུར་ག་དེ་སྦེ་འོང་ད་ལྟོ་འདི་ང་བཅས་ར་ལཱ་གཞན་སོ་སོ་ཁར་ལུ་ག་དེ་ཁྱིམ་ནང་མི་མིན་འདུག་རུང་བྱུག་ག་ནི་མེད་ལགས། ཨ་ནི་སྟག་འདི་གིས་སྦེ་ལགས། ད་རེས་ཞིང་ལཱ་འབད་མི་ཚུ་གིས་ཁོང་རའི་ལོ་ཐོག་ཚུ་ཡང་གནམ་ཕྱི་རུ་རྐྱངམ་ཅིག་སྲུང་དགོ་དོ་ཡོདཔ་ལས་གནམ་ཉིན་མ་གཞན་མི་ལཱ་ཚུ་འབད་ཚུགས་ཏེ་སྦེ་འདུག། དེ་གིས་སྦེ་ད་རེས་མི་ཚུ་གིས་ཁོང་རའི་ས་ཞིང་ཚུ་བྱ་ཚུ་ལས་སྲུང་ནི་གི་དོན་ལས་སྟག་རྫུན་མ་མང་སུ་ཅིག་ཉོ་ནི་གི་ལཱ་འགོ་ཡོདཔ་ཨིན་མས། དང་པ་ར་སེམས་ཅན་སྟག་འདི་ཏེ་སྐད་རྐྱབ་བཏུབ་ཅིག་ཏེ་ཨ་ནི་ཅིག་ག་དེ་བཟོ་ཚུགས་ག་ཟེར་བའི་གི་ཏེ་མནོ་བསམ་བཏང་དོ་ལགས། ཏེ་གཉིས་པ་ཐད་ཁར་འབདཝ་ད་ལུ་ཏེ་སེམས་ཅན་སྟག་འདི་ད་འདི་ནང་ར་མེན་པར་དུམ་གྲ་ཅིག་སྤར་ནི་ཡོདཔ་ཅིག་ཏེ་ཨ་ནི་ཡང་ཅིག་རི་མོ་ཡོདཔ་ཅིག་དུམ་གྲ་ཅིག་ཨ་ནི་བཟུམ་སྦེ་སྤར་ནི་ཡོདཔ་ཅིག་སྦེ་བཟོ་ཚུགསཔ་འདྲཝ་ཅིག་འབད་བ་ཅིན་ཟེར་ལགས། ཏེ་གཟིགས་མི་ཡོངས་ཀྱིས་ཏེ་ཐབས་ལམ་ལས་ལེགས་ཤོམ་རེ་ཡོདཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཏེ་ད་ནཱ་དགོན་ཤར་རི་རྒེད་འོག་ལུ་ཏེ་རྒྱབ་སྐྱོར་ཅིག་ཏེ་མཛད་གནང་ཟེར། ཏེ་བྲག་ཆུ་ཁ་སྤྱི་འོག་ནང་ཁྱིམ་གུང་པ་25དེ་ཅིག་ཡོདཔ་ད་སྤྱི་འོག་འདི་ཡང་དགོན་ཤར་རི་རྒེད་འོག་ལྟེ་བ་ལས་ཀི་ལོ་མི་ཊར་12དེ་ཅིག་གི་ས་ཁར་ཆགས་ཏེ་ཡོདཔ་ཨིན་མས། རྟ་རྫུན་མ་འདི་གིས་ཏེ་མི་སྡེ་ནང་ལུ་ཕན་ཐོགས་ནི་འདི་གིས་ནཱ་གཡུས་ཁ་གི་མི་མང་ཤོས་ཅིག་གིས་ར་ཏེ་མཁོ་སྒྲུབ་འབད་དེ་གིས་སྦེ་ཞིང་ཁ་ལས་ཕར་བསྐྱལ་ཏེ་ཡོདཔ་ཨིན་རུང་ཏེ་མི་སེར་ལ་ལུ་ཅིག་ཁོང་རའི་འོང་འབབ་མེད་མི་ཚུ་ཏེ་ཉོ་མ་ཚུགས་པར་ཡོདཔ་ཨིན་པས། ཏེ་ཁོང་མི་སེར་ཚུ་གིས་སླབ་མི་ནང་ཨ་ནི་བཟུམ་མའི་གི་ཏེ་རྟ་རྫུན་མ་འདི་ཉེ་འདབས་ཀྱི་ཚོང་ཁང་ཚུ་ནང་ལས་ད་རེས་ནངས་པ་ཐོབ་ཚུགས་པར་ལཱ་ཁག་འདུག་ཟེར་བཤདཔ་ཨིན་པས། འདི་གི་ནང་དེ་ཉིད་ལས་ཡང་ཏེ་ཐོབ་ཚུགས་ཏེ་ར་འབད་ས་ཅིག་རུང་མ་འོངས་པའི་ནང་ལུ་འདིའི་རིན་གོང་ཚུ་ཡར་འཛེགས་མི་འགྱོ་ག་མནོ་བའི་གི་ཚ་གྱང་ཡོད་ཟེར་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུ་གི་ལས་རིམ་ཕུལ་ཚརཝ་དང་གཅིག་ཁར་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ། འབྲུག་རྒྱལ་ཡོངས་དངུལ་ཁང་གིས་གསལ་བསྒྲགས་འབད་མི་ནང་དར་དཀར་ན་རྫོང་ཁག་གེ་སར་གླིང་རྒེད་འོག་གི་མངའ་འོག་ལུ་ཡོད་པའི་ས་གཞི་ཁྲམ་ཨང་549ཞིང་ཨང་GSR981དང་ཁྲམ་ཨང་551ཞིང་ཨང་GSR983དེ་ལས་ཁྲམ་ཨང་55ཀླད་ཞིང་ཨང་GSR179ཚུ་བརྩིས་ཏེ་བསྡོམས་ཀྱིས་ས་གཞི་ཨེ་ཀར་5.50འབད་མི་འདི་དར་དཀར་ན་རྫོང་ཁག་ཁྲིམས་ཀྱི་འདུན་ས་ལས་མི་མང་རིན་བསྡུར་གྱི་ཐོག་ལས་ཚོང་སྒྱུར་འཐབ་ཆོག་པའི་འཁྲུན་ཆོད་གནང་ཡོདཔ་ལས་བརྟེན་སྤྱི་ཟླ་6པའི་སྤྱི་ཚེས་9གི་དྲོ་པ་ཆུ་ཚོད་10ལུ་དམིགས་བསལ་གྱི་མི་མང་གོང་ཚད་རིན་བསྡུར་གྱི་ཐོག་ལས་བཙོང་ནི་ཟེར་མས། དེ་འབདཝ་ལས་ཞེ་འདོད་ཡོད་མི་ཚུ་གིས་ཐིམ་ཕུག་འབྲུག་རྒྱལ་ཡོངས་དངུལ་ཁང་ཡིག་ཚང་ལྟེ་བའི་སྒྲིང་ཁྱིམ་ཐོག་བཞི་པའི་སྤྱི་དོན་ཁང་ནང་ལུ་གོང་འཁེལ་ཚེས་གྲངས་ཀྱི་དྲོ་པ་ཆུ་ཚོད་9ལས་ཐོ་བཀོད་འབད་དེ་བཅའ་མར་གཏོགས་གནང་ཟེར་མས། ཏེ་དེ་གི་སྐབས་ལུ་ས་ཡིག་ཇོ་བདག་དང་སྐྱིན་འགྲུལ་ལེན་མི་གཉིས་ཡང་ཆད་ལུས་མེད་པར་བཅའ་མར་གཏོགས་གནང་དགོ་པའི་དྲན་སྐུལ་འབདཝ་ཨིན་མས། ས་ཆའི་སྐོར་ལས་ཁ་གསལ་མཁྱེན་འདོད་རེ་ཡོད་པ་ཅིན་17783386དང་17363714ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་རེ་ཟོར་ལས་ཏཱ་ལ་བཱས་ཏི་ཚུན་གྱི་གློག་ཐག་KV33འབད་མི་དང་གོ་ལན་ཏི་གཙང་ཆུའི་ས་ཁོངས་ནང་ཊ་ཝར་བཞི་གསར་སྒྲུབ་འབད་ཡོད་མི་འདི་སྤྱི་ཟླ་5པའི་སྤྱི་ཚེས་29ལས་གློག་ནི་བླུགས་བཞག་ནི་ཟེར་མས། དེ་འབདཝ་ལས་དེའི་ཉེ་འདབས་ལས་ཕར་སྡོད་མི་བསམ་གྲུབ་ཆོས་གླིང་དང་ཇོ་མོ་གཙང་ཁ་དྲུང་ཁག་འོག་གི་མི་སེར་ཚུ་གིས་རང་དང་རང་སོའི་སྒོ་ནོར་སེམས་ཅན་ཚུ་གོང་འཁེལ་ས་གནས་ཚུ་ནང་འགྱོ་ནི་ལས་འཛེམ་གནང་ཟེར་མས། ག་དེམ་ཅིག་སྦེ་ཁྱབ་བསྒྲགས་འདི་ལུ་མ་གནས་པར་རྐྱེན་ངན་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་གྱི་ཉེན་ཁ་མེད་པ་ཟེར་མས། འབྲུག་སླར་འབྱུང་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་གནམ་བྱཱར་ཆར་ཆུའི་དུས་ཚོད་རན་ཡོདཔ་ལས་རྩིབ་མ་གཤམ་གྱི་འོག་ལུ་འབྲུག་སླར་འབྱུང་གློག་མེ་ལས་འཛིན་གྱི་མངའ་འོག་ལུ་ཡོད་པའི་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཆུ་མཛོད་ཁང་ནང་ལས་ས་འོག་ཆུ་ཡུར་བརྒྱུད་དེ་ཆུ་བཏང་ཡོད་མི་དེ་འཕྲུལ་ཁང་གཉིས་ལུ་ཆུའི་དགོས་མཁོ་དང་འཁྲིལ་ཆུ་ལཱ་ཡོད་མི་ཚུ་ཝང་ཆུ་ནང་ལུ་བཏོན་བཏང་ནི་ཟེར་མས། དེ་མ་ཚད་འཕྲུལ་ཨམ་ཚུ་ལྟ་རྟོག་དང་གློ་བུར་ཉམས་བཅོས་འབད་དགོཔ་དང་རྒྱུན་ལམ་འཐུས་ཤོར་བའི་སྐབས་ལུ་ཆུ་ལྕགས་ཀྱི་ཆུ་སྒོ་ཕྱེ་སྟེ་ཆུ་ག་ར་ཝང་ཆུ་ནང་ལུ་བཏོན་བཏང་དགོ་ནི་ཨིནམ་མ་ཚད་ཁ་རྒྱུག་སྟེ་ཡོད་པའི་ལུས་པོའི་ཆུ་དང་ཏི་ཆ་ལུམ་ཆུ་དེ་ལས་རྩིག་བྱ་ལུམ་ཆུའི་ཆུ་ཚུ་ཡང་གློག་ཆུ་རྒྱུན་གྱི་ཆུ་ལམ་བརྒྱུད་དེ་བཏང་དགོཔ་ཐོན་ནི་ཨིནམ་ལས་འབྲེལ་ཡོད་ཡོངས་ཀྱིས་གོང་འཁེལ་ཆུ་མཛོད་ཁང་མན་ཆད་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ས་ཁོངས་ཚུན་ཝང་ཆུའི་མཐའམ་བདའ་སྟེ་རང་དང་རང་གི་སྒོ་ནོར་སེམས་ཅན་ཚུ་འགྲོ་འགྲུལ་འབད་ནི་དང་ཆུ་བརྒལ་ནི་པར་རྐྱབ་ནི་ལས་འཛེམ་གནང་ཟེར་མས། གལ་སྲིད་གོང་གི་ཁྱབ་བསྒྲགས་འདི་ལུ་མ་གནས་པར་གློ་བུར་གྱི་རྐྱེན་ངན་རེ་ཐོན་པ་ཅིན་ཆུ་ཁ་དང་དར་ལ་གློག་མེ་འཕྲུལ་ཁང་གི་ཉེན་ཁ་མེད་པ་ཟེར་མས། སྤ་རོ་རྫོང་ཁག་ལམ་འགོ་རྒེད་འོག་སྟེང་ཆེན་ཆོས་གླིང་ཨ་ནེ་མཐོ་རིམ་བཤད་གྲྭ་ནང་ལུ་རང་ཟླ་4པ་ས་ག་ཟླ་བའི་ཚེས་10དུས་ཆེན་ཁྱད་པར་ཅན་དང་འབྲེལ་ཏེ་གཞུང་གྲྭ་ཚང་གི་ལས་ཚོགས་སློབ་དཔོན་གྱིས་རྗེ་བཙུན་སྒྲོལ་མའི་བཀའ་དབང་དང་ལྗགས་ལུང་གནང་ཐོག་ལས་བཙུན་མ་ཞལ་གྲངས་100ཙམ་གྱིས་ཉིན་གྲངས་བདུན་གྱི་རིང་སྒྲོལ་འབུམ་བསགས་གནང་ནི་ཡང་འགོ་བཙུགས་གནང་ནི་ཨིནམ་ལས་དད་ལྡན་ཡོངས་ཁ་གསལ་མཁྱེན་ནི་གི་དོན་ལུ་7773254དང་76390015ནང་ལུ་འབྲེལ་བ་མཛད་གནང་ཟེར་ཨིན་མས། སྤུ་ན་ཁ་ཆོས་འཁོར་ཐར་གླིང་སྒྲུབ་སྡེ་གིས་གསལ་བསྒྲགས་འབད་མི་ནང་ལུ་སྤྱིར་འཛམ་གླིང་གི་ཞི་བདེ་དང་ལྷག་པར་མི་དབང་ཡབ་མེས་སྲས་གསུམ་དང་སྐྱབས་རྗེ་རིན་པོ་ཆེ་དེ་ལས་སྐུ་འཁོར་ལྷན་རྒྱས་རྣམས་སྐུ་ཚེ་ཞབས་པད་བརྟན་མི་སེར་ཡོངས་དགའ་སྐྱིད་ཀྱི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་ཐིམ་ཕུག་རྒྱལ་ཡོངས་རྗེས་དྲན་མཆོད་རྟེན་ནང་ལུ་སྦེ་གཞུང་གྲྭ་ཚང་གི་སློབ་དཔོན་ལྷན་རྒྱས་དེ་བཟུམ་སྦེ་འབུམ་སྡེ་སློབ་དཔོན་སྐུ་བགྲེས་སྒྲུབ་དབང་ཟླ་བ་རྒྱལ་མཚན་དབུ་བཞུགས་ཐོག་གནང་མིའི་སྐབས་ལུ་སྒྲུབ་དབང་གི་ཞབས་ལས་དྲོ་པ་ཆུ་ཚོད་7ལུ་བྱབས་ཁྲུས་དང་ཕྱི་རུ་ཆུ་ཚོད་5ལས་བཀའ་བསྒོ་ཨ་རྟག་ར་གནང་ནི་དང་རང་ཟླ་4པའི་གི་ཚེས་9ལས་11ཚུན་སྒྲོལམ་གཡུ་ཐོག་དང་ཚེས་10ལུ་སྒྲོལ་མའི་བཀའ་དབང་ཚེས་12དང་13ལུ་ཤེར་སྙིང་བདུད་བཟློག་ཚེས་14ལུ་དཔལ་ལྡན་ལྷ་མོའི་བག་ཆོས་ཚེས་15ལུ་རྟ་ཕྱག་ཁྱུང་གསུམ་གྱི་བཀའ་དབང་དང་ཚོགས་འཁོར་བཅས་གནང་ནི་ཨིནམ་ལས་དད་ཅན་ཕོ་མོ་ཡོངས་ཕྱག་དང་ཐུགས་སྨོན་གནང་མ་བྱོན་གནང་ཟེར་ཞུ་བ་འབདཝ་ཨིན་མས། Kuzuzangpo, you're watching the English news bulletin of the BBS News with me, Sherab Dorji. These are our top stories for today. The Dorji Lopen presides over Moenlam Chenmo in Thimphu. Private employees accuse employers of not joining Provident Fund scheme. And a drug test for professional driving license holders to begin on Tuesday. The Dorji Lopen of the Zhung Dratshang is presiding over the sixth annual Thimphu Moenlam Chenmo, which began at the Kuensel Phodrang today. More than 100 monks are performing the prayer ceremony. Thousands of devotees are attending the week-long event, which will end on the 4th of June, along with the Lord Buddha's Parinibbana. His Holiness the Je Khenpo instituted Moenlam Chenmo in all 20 districts since the year 2000. The farmers of Teso Gewog in Trashiyangtse have been without an agriculture extension supervisor for almost 2 years. Without a dedicated official besides the farmers, the Gewog office is also facing difficulties in planning and implementing agriculture-related development activities. Though Khamtang Gewog's agriculture extension supervisor has been temporarily monitoring activity in Teso Gewog, farmers say they still face inconveniences. These days, the farmers of Teso Gewog are busy adding manure to their fields. They cultivate paddy, maize, and vegetables. Although they do their best to improve crop productivity, without an agriculture extension supervisor in the Gewog, farmers do not get timely services and intervention from the Gewog Agriculture Extension Office. The Gewog Agriculture Extension Supervisor has been on extraordinary leave since the mid of 2021. Without an agriculture extension official, we don't get vegetable seedlings and pesticides on time. As we don't have an agriculture extension supervisor in our Gewog, it is difficult for us to go to other Gewogs and seek the services. When our potatoes were harvested, we sought help from the agriculture extension supervisor. The official used to advise us where to sell our harvest and also update us on the price in the market, but now we are facing problems. When we had the agriculture extension official in our Gewog, we used to get sufficient seedlings, but now we don't get much. In the past, the official would visit the villages frequently and monitor our crops, but now we rarely see agriculture officials visiting us. Teso Gup said planning works are getting affected without an agriculture extension official. During the 5-year tenure, all the planning and development activities have to be carried out by the Gewog officials. But without an agriculture extension supervisor in the Gewog, providing agriculture services to the farmers and planning development activities in the Gewog are getting affected. ལཱ་ག་ཅི་ར་འབད་དེ་འབད་རུང་ཏེ་ཐོ་འདི་ཕོག་སྟེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། Trashiyangtse's officiating agriculture officer said as the previous extension supervisor is on extraordinary leave, monitoring works in Teso Gewog is looked after by Khamtang Gewog's agriculture extension supervisor, as the Gewogs are located nearby. However, the official is expected to join office soon. Meanwhile, few Gewogs in Trashigang are also without agriculture extension supervisors. However, the Agriculture Department recently listed the Gewogs having shortage of extension supervisors. For Sonam Dargay in Trashiyangtse, Kinzang Lhaden, BBS News. Despite the erstwhile Labour Ministry making it mandatory for all private companies to join the Provident Fund or PF scheme with an authorized financial institution last year, some private employees allege their employers of not having joined the scheme. This is in spite of their companies deducting 5% of their salary for supposed contributions to the scheme. In the last 5 years, authorities registered 110 cases related to non-payment of post-retirement benefits, from which 39 had to be forwarded to the court. Chapter 11 of the Regulation on Working Conditions 2022 states that both the employer and employee should mandatorily participate in a provident fund scheme on completion of the probation period. It also states that the employer and the employee both shall contribute a minimum of 5% of an employee's monthly salary to the staff's PF account. It is a way to retain employees while they earn benefits upon retirement. The Bhutan Insurance Limited, BIL, and the Royal Insurance Corporation of Bhutan, RICB, started the Provident Fund scheme for the private sector in 2010. Later, in 2021, the National Pension and Provident Fund, NPPF, also started the scheme for the private sector. With the introduction of the Private Provident Fund, the employers and the employees were generally benefited. However, some employees were not given the Provident Fund benefits when they left their jobs. Salary basis ka tukcha tang mi salary nung puchi. Well, it is good that they contributed the deduction to the Provident Fund. The manager deduct it from the salary, but there is no transparency. I heard the PF contribution is deducted from our salary, but when one of my friend left the job and asked for her PF benefit, the manager said he didn't deposit the amount. However, the manager would keep telling us that he's deducting the amount and depositing it to our PF account. The meager amount we get as salary is also lost without any tangible benefit. The RICB and BIL have received several complaints regarding the issue from several private employees. According to a manager with the BIL, once they give the PF benefits to the employers, it is out of their jurisdiction to ask the companies if the amount is handed over to the employee concerned. From our side, we don't delay when releasing the PF benefits. As long as the required documents are complete, we give it to them at the earliest. When we give the refund to the employers, we do not know if they give it to the employees or not. If the employees do not get the refund, it could be because they took an advance or there are some bills to be settled with the company. However, the Labour Protection Division under the Ministry of Industry, Commerce and Employment said that they inspect when employers and employees fail to deposit the monthly PF contributions. After the inspection, the division provides improvement notices to employers if they are found not depositing the monthly contribution. Non-deposit of the Provident Fund contributions by the employees is also liable for penalty. However, employees can complain to the division if their employers do not deposit the contribution. On the other hand, private companies say that when their staff abscond their jobs before their contracts end, it becomes difficult for them to claim the staff's provident fund without their consent. They say the regulation on working conditions mostly favors the employees and there are no provisions where the employer can claim the amount deposited when a staff absconds. Currently, there are around 1,300 active Provident Fund members from the private sector with the NPPF and around 460 with the Bhutan Insurance Limited. Sonam Yuden, BBS News. Now, as summer approaches, residents living along the Nyera Amochu in Gomdar Gewog in Samrup Jongkhar find themselves in a dangerous situation. Despite their decade-long request for a flood protection wall, their safety remains at stake, with the constant fear of losing properties to the flood and swollen river. The people are calling for immediate action. Our reporter Kinley Wangchuk was in Gomdar to find out more. Tsang Chelu near the Nyera Amochu is home to more than 1,000 residents in Gomdar Gewog. The central school, hospital, banks and houses are situated close to the river banks. In an attempt to protect their properties, residents have resorted to planting bamboo and trees along the river banks, which is merely a temporary solution. During the peak monsoon season, the Nyera Amochu swells, putting lives and properties at risk. Living so close to the river poses a constant risk for us, especially during the summer. When there's heavy rainfall, we are forced to seek shelter in safer areas. Constructing a flood protection wall would greatly benefit our community, particularly considering the presence of the school and hospital in close proximity to the river. Protection thur nang ni la. Nam sa mi churi ufam ni sebang ni phai ra che dong trang shonu na. Flash floods are a recurring nightmare to us. During the monsoon season, water enters our houses, causing inconvenience and posing risks to our lives. The government's intervention in building a flood protection wall would be of great help. Living here is risky, especially during the summer when heavy rainfall causes the river to swell. We are left with no choice but to evacuate to safer locations. The construction of a flood protection wall has become crucial. According to the Gomdar Gewog administration, the office has yet to survey and estimate the cost of constructing a flood protection wall. ཉེན་ཁ་ཅིག་གནམ་མེད་ས་མེད་རང་འདུག་ཟེར་མ་པ་ག་གིས་ཡང་ཤེས་ས་མཁྱེན་ས་ཡོད་ལགས། ཨིན་ནི་འདི། We are fully aware of the risk involved. However, no concrete plan has been devised to address this pressing issue. Since taking office, I have learned that the Department of Disaster supports the need for a protection wall. Therefore, the Gewog office is actively looking for the required budget. ང་བཅས་རྒེད་འོག་བདག་སྐྱོང་ཁ་ཐུག་ལས་སྦེ་ཏེ་མ་དངུལ་ཅིག་ཨ་ཙི་ཅིག་འཚོལ་དོ་ཟེར་ཞུ་ནི་ལགས། Until one proper flood protection wall is constructed along the bank of Nera Amachu, residents of Tsangchelu will have to continue enduring sleepless nights throughout the monsoon season. For Kinley Wangchuk in Samdrup Jongkhar, Sonam Pem for BBS News. Now our next story is about a former tour guide who discovered a new passion and purpose as the owner of a broiler chicken farm at Dungruri of Dungmin Gewog in Pema Gatshel. With 500 chicks initially bought with the help of the Big Ticket project, he set out to create employment opportunities and contribute to import substitution. In his early 30s, Cheki Dorji ventured into poultry farming in 2021 amidst the challenges brought about by the COVID-19 pandemic. Cheki decided to embark on a different path by establishing his own broiler farm in his village. But his journey was not without obstacles. Cheki encountered difficulties in finding a reliable market for his broiler chickens. After the outbreak of COVID-19 in the country, I left the tourism industry and came to my village. I started this broiler farm with 500 chicks in 2021, but I had to bear a huge loss as I couldn't find a good market amid the pandemic. མར་ཀེཊ་དང་ཨ་ནི་ཚུ་ལེགས་ཤོམ་མེད་པས་ལགས། ཏེ་ཨ་ཙི་ལོསི་ཕོག་ཡི་ཟེར་ཞུ་ནི་ལགས། However, the recent collaborative efforts with meat vendors in the district have eased some of these concerns, allowing him to focus on expanding his farm. ཏེ་སྔོན་མ་འབདཝ་ད་ནི་ཏེ་མར་ཀེཊ་དང་ཨ་ནི་ཚུ་མ་ཐོབ་སྨོ་ཤིག། Initially, I struggled to find customers, but in our recent consultation meeting with meat vendors, we managed to come to an agreement on prices. This breakthrough gave me hope and reassurance, knowing that I have finally found a reliable market. བིཛ་ནེསི་སག་སེསི་ཤོར་དོ་འོང་ཟེར་ནི་མནོཝ་མས་ལགས། Looking at the future, Cheki holds on to ambitious dreams. He is awaiting the second budget release, which will provide the necessary funds to expand his farm. Today, my farm has the capacity to house 1,500 chicks. I'm waiting for the fund from Big Ticket project. By July, I will be getting the fund, and with that, I'm planning to expand my farm. Investing over 250,000 ngultrum, he now tends to 1,300 broiler chickens on his farm. The district livestock sector facilitates the supply of chicks and feeds. For Trinley Dorji in Pema Gatshel, Tsering Dicki for BBS News. Starting Tuesday, professional driving license holders and commercial vehicle drivers will be required to undergo drug test. The test is a collaborative effort between the Royal Bhutan Police and the Bhutan Construction and Transport Authority. According to a news release from the National Drug Task Force issued this morning, the initiative aims to address behavioral and mental health disorders triggered by substance use and provide effective treatment and care for those who need it. As stated in the news release, the drivers will be contacted and required to report to the nearest drug testing center. However, drivers who voluntarily admit to drug use will be referred to the nearest treatment centers without the need for drug test. there are plans to expand the screening and timely interventions to include civil servants, corporate and private employees, and armed force personnel, among others. The Phuentsholing police apprehended an Indian national taxi driver for trafficking drugs at the border gate yesterday. The Indian national from Dalsingpara in Alipur in India was found in possession of more than 3,000 pieces of Spasmoproxyvon Plus or SP Plus capsules inside his van. According to the police, the drugs were concealed in a white sack and hidden under the front passenger seat. The police are trying to find possible accomplices involved in the crime. Now, with monsoon season approaching, the Phuentsholing Dungkhag and Thromde officials are looking at preventive measures for landslides. Today, the officials, along with volunteers, planted over 3,000 bamboo saplings in about 3 acres of the area below the Rinchending Haga. The area below the monastery at Rinchending, popularly known as Kharbandi Gemba, is prone to landslides. With many incidents of landslides below the monastery, it is also at risk now. While a part of the car parking has been eroded, cracks have developed further on the parking, footpaths, and a nearby chete. The monks at the monastery are concerned that similar landslides may occur this monsoon. It is very risky here. Landslide buried two houses last year. Now, with the start of the monsoon, if there happens to be a landslide, it will first affect the chorten behind me, then it will be the monastery. He said they sought support and wrote to the relevant authorities. While they did receive support, the walls built below the monastery weren't of much help. The Dungkhag and Thromde officials are now trying a different measure. The area here is fragile and it has been posing immense risk to the monastery as well as the people residing nearby. Different initiatives like the building of walls have been carried out, but it has not been successful. So now we are trying plantation with the hope that it will help. ཏེ་ང་བཅས་ནཱ་གིས་ཏེ་ག་དེ་སྦེ་བརྟན་ཏོག་ཏོ་ཅིག་རྩ་དང་པོ་ལས་འགྱོ་མི་ཚུགས་པས་ཞུ་ནི། རྒྱལ་ཁབ་ཀྱི་རྐྱངམ་ཅིག་མེན་པར་འཛམ་གླིང་རྒྱལ་ཁབ་ནང་ར་ཏེ་གནམ་སའི་གི་འགྱུར་བཅོས་འགྱོ་བའི་ Climate change is affecting all of us. If we do not take actions now, it will affect the monastery as well. The earlier measures carried out here have not been successful. ལས་ར་ཏེ་བདག་འཛིན་འདི་མ་འཐབ་འདྲཝ་ཅིག་འབད་བ་ཅིན་ང་བཅས་ད་ལྟོ་ནཱ་ཧེ་མའི་ལྷ་ཁང་འདི་ལགས་གནམ་མེད་ས་མེད་ཉེན་ཁ་ཡོད་ནི་མས་ལགས། Nearly 200 people took part in the plantation of different bamboo plants, including broom and grasses. Officials said that given the fast growth of bamboo plants and their wide network of roots, they are effective in preventing landslides. But some people residing in the area are still doubtful of the measure. They said while the plantation measure may work, the construction of proper safety walls is more important. They are now asking the relevant agencies to come up with better solutions before it is too late. For Kinley Dema in Phuentsholing, this is Kipchu for BBS News. And in sports, in the ongoing Women's National League qualifiers played in Sarpang, Gelephu Academy Girls in White defeated Gelephu City Women's FC 9-0. Tomorrow, RTC Women's FC will take on Bumthang Women's FC at 2 in the afternoon at the RTC Football Ground in Thimphu. Six out of the eight teams taking part in the qualifying round will go through to the Women's National League. A reminder of our top stories. The Dorji Lopen presides over Moenlam Chenmo in Thimphu. Private employees accuse employers of not joining Provident Fund scheme. And drug test for professional driving license holders to begin on Tuesday. In weather forecast from the National Centre for Hydrology and Meteorology, tomorrow the country is expected to be mostly to partly cloudy with light rain towards the evening. Thunderstorms and lightning are likely over the southern region. Similarly, on Monday and Tuesday, the 2 days are likely to be partly cloudy with light rain towards the evening. And that's all we have from the news desk for today. More details are on our website, bbs.bt. We are also on Facebook, Twitter, Instagram and YouTube. Do follow us. Thank you for watching. Goodbye. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Druk Green Power Corporation Limited notifies the general public that with the onset of monsoon, the gates for the diversion dams of Chukha Hydropower Plant and Tala Hydropower Plant on Wangchu River shall be operated to discharge excess water downstream of the dams. The water shall also be released through the dam gates when the machines are shut down for periodic inspection or in the event of grid failure. Furthermore, the diverted water of Lubichu, Ticha Lumchu and Tsipcha Lumchu will also be discharged back to the main stream with unexpected periodicity. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of CHP and THP dam and downstream of the intakes of Lubichu Diversion Scheme, Ticha Lumchu Diversion Scheme and Tsipcha Lumchu Diversion Scheme. The Chukha Hydropower Plant and Tala Hydropower Plant of Druk Green Power Corporation Limited shall not be held responsible for any mishaps arising from non-compliance to this notification. The Bhutan Power Corporation Limited informs the general public under Samdrup Choling and Jomo Chrangkhag Dungkhag living in the vicinity of the newly constructed 33 kV realignment work from Razor till Tala Basti, including four numbers of towers at Golanti River, to keep themselves and livestock away, since BPC will be test charging the line tentatively on 29th of May 2023 and shall remain charged thereafter. BPC shall not be held responsible for any mishap arising from non-compliance to this notification. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 p.m. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. The Bhutan Amateur Athletics Federation informs that the upcoming 16th edition of the Bhutan Coronation Marathon is scheduled on 3rd of June 2023 in Paro. Therefore, all interested runners are requested to register their names within 28th of May 2023 in the events of their choices. Open men, 42 kilometers. Open women, 21 kilometers. Both men and women, 21 kilometers. Veterans, 10 kilometers. For registration, please contact Mr. Pasang Thinley at 17530965. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With Crash Course Study Skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. Kuzuzangpo, welcome to Bhutan This Week, our weekly news magazine program with me, Kulaoti Guragai. Our top stories. Central Monastic Body arrives in their summer residence at Tashichho Dzong in Thimphu. Over 15 million in false TA/DA claims by civil servants in the past 11 months. Failure to update mobile numbers on social media and bank accounts causing safety concerns. After making a halt at the Simtokha Dzong on 19th May, the Central Monastic Body, led by the Dorji Lopen of the Zhung Dratshang, arrived at the Tashichho Dzong on 20th May. Devotees lined up on the street in Thimphu town to receive blessings from the sacred relics. Ministers, parliamentarians and other senior officials received the Central Monastic Body in a traditional chibdrel ceremony at the Tashichho Dzong. Every year, the monk body spends winter at the Punna Dewa Chhenpoi Phodrang in Punakha, moving to Thimphu on the first day of the fourth Bhutanese month. This tradition dates back to the time of Zhabdrung Ngawang Namgyal in the early 17th century. If the 2022 GNH Index report released by the Center for Bhutan and GNH Studies is anything to go by, Bhutanese are generally happy. The report states an increase of the GNH index by 3.3% compared to 2015. The increase shows improvements in housing, positive emotions, income, schooling, services, and literary indicators in the last 7 years. However, as happy as Bhutanese are, the report saw significant decrease in cultural participation, Druklam Namzha, healthy days, and political participation indicators. The GNH index measures the population's overall well-being and happiness. It is a comprehensive tool based on 33 indicators which measures the nine domains of GNH. Psychological well-being, health, education, and good governance are some of the domains. For the report, the population was classified into four groups of deeply happy, extensively happy, narrowly happy, and unhappy. About 10% of the population was found deeply happy, whereas about 40% were extensively happy and nearly 45% reported to be narrowly happy. Meanwhile, some 6% were found unhappy. Despite the improvements, the deterioration in good governance and political participation shows there is an increase in the proportion of people who are not willing to vote and attend meetings. For instance, currently only civil servants are given this opportunity to have postal ballots. So why don't we then make that postal ballot service accessible to other members of the society, like from the private sector and civil society organizations, for instance? Likewise, the researchers say the decline in cultural participation could be due to restrictions during the pandemic. Speaking at the launch of the report yesterday regarding cultural participation, Prime Minister Dr. Lotay Tshering said, "It is important to reconnect with one of the core principles of GNH, Druklam Namzha, and revamp policies to fill the gap." The fourth GNH survey was delayed by 2 years due to the pandemic. The 4-month-long survey between April and August last year interviewed over 11,000 respondents. The survey was carried out in 198 gewogs and 53 towns across the country. Devika Pradhan for BBS News. Bhutan and Singapore has signed a Memorandum of Understanding, MOU, on aircraft accident and incident investigation. It was signed on 19th May in the capital. The MOU was signed between Bhutan's Infrastructure and Transport Ministry and Singapore's Transport Ministry. The signing also means Bhutan will receive aircraft accident investigation training from Singaporean experts. It will also enable sharing of aviation-related information and expertise between the two countries. Bhutan's Infrastructure and Transport Secretary said that although Bhutan had made significant progress in the aviation industry, the recent helicopter crash in Lunana was a revelation on the need to do more in the aviation sector. In a first ever accident of such nature involving Bhutanese passengers, a helicopter carrying a family of four crashed at Washe in Lunana in March, killing two. This MOU would enable us access to expertise in the region, and we should be able to resolve these issues much, much faster. And also, very importantly, the unit being strengthened would also enable us to actually carry out inspections very routinely, and also reporting by the air service provider, which will actually strengthen the oversight of the ministry in terms of aviation safety. He also said that the signing of the MOU also entails collaboration in post-investigation and data readout, which requires a lot of technical capacity and expertise. The Singaporean ambassador to Bhutan, in a recent interview with BBS, shared that this is an important step in internationalizing Bhutan's airports. In order to attract more tourists around the world and be a responsible member of the IATA, Bhutan needs to have a standard operating procedure on reporting on incident and accident. So Singapore, being at the forefront and the aviation hub, we are here to collaborate and advise Bhutan in this endeavor. The Singaporean Transport Ministry's Deputy Secretary said that the signing shows collective commitment between the two countries towards enhancing cooperation in aviation safety. Singapore and Bhutan share very warm bilateral relations, and we share also many common perspectives, including the importance of air transport safety. So I think today's signing of the MOU, I think, reinforces our commitment to collaborate and exchange expertise when it comes to safety, it comes to investigation, and I think we look forward to continuing this cooperation. Members of the Republic of Singapore and the Royal Government of Bhutan attended the signing ceremony. Tashi Yangden, BBS News. More than 14 million ngultrum was falsely claimed as travel and daily allowances, or TADA, by civil servants from July of last year till May this year. This is according to statistics maintained by the Royal Audit Authority. The authority was able to track these claims through the Check Post Management System, CPMS, which they started using for audit purposes at the end of last year. Out of the over 14 million ngultrum, more than 9 million ngultrum has been recovered. The audit authority is in the process of recovering the remaining amount. According to the RAA data, ministries have accounted for the highest amount of falsely claimed TADA during official tours. The Ministry of Health topped the list with more than 2 million ngultrum in falsely claimed TADA, followed by the erstwhile Ministry of Education with more than 700,000 ngultrum in false claims. On the other hand, the erstwhile Ministry of Labour and Human Resources has the lowest false claims at nearly 50,000 ngultrum. According to the RAA statistics, the full amount has been recovered. It is not just the ministries. The report also highlights district-wise findings. Paro district has the highest falsely claimed TADA, amounting to more than 1 million ngultrum, while Tsirang has the lowest amount at just 20,000 ngultrum. To put it all together, The 20 districts collectively amount for over 2 million ngultrum in false TA/DA claims. On the other hand, civil servants in the ministries have falsely claimed more than 4 million ngultrum. For Ugyen Dorji, Karma Samten Wangda, BBS News. The National Pension and Provident Fund and the Royal Insurance Corporation of Bhutan Limited signed an agreement with the Royal Civil Service Commission to digitalize the enrollment and claim process of the Pension and Provident Fund in Thimphu on 24th May. Hereafter, civil servants and members of the Pension and Provident Fund schemes will be able to avail themselves of the services online. First benefit is the paperwork will drastically reduce la, because we'll be onboarding our new members, especially civil servants ki la. So online be be. Second benefit is civil servants, when they resign, for claiming their benefit, everything will happen online. More than anything else, the administrative burden and the mistakes when we do paper-based better, those things will automatically get resolved in mail. The Bhutan Council for School Examinations and Assessments, BICSI, is working on getting the University of Oxford's recognition for Bhutan's Class 10 and 12 certificates. BICSI says the recognition is important for Bhutanese students who want to study abroad. Currently, these certificates face acceptance challenges from the University of Oxford and other international institutions. Previously, Bhutanese high schools were affiliated with the Council for the Indian School Certificate Examinations, conducting Indian Certificate of Secondary Education for Class 10 and Indian School Certificate for Class 12. However, BICSI introduced the Bhutan Certificate of Secondary Education for Class 10 in 2001 and the Bhutan Higher Secondary Certificate for Class 12 board exams in 2006. Despite receiving the letters of equivalency from the Central Board for School Examinations, CBSE, in India, Bhutanese students still encountered difficulties in getting accepted by prestigious colleges, including the University of Oxford in the United Kingdom. The recognition would not only benefit Bhutanese students applying to Oxford University, but also eliminate the need for them to undergo a one-year foundation course, saving costs. It will be paving a way for the future Buddhist candidate who wish to study in the Oxford University. Another would be, since the Oxford University is recognized by all other universities, so if we get recognized by them, then we will be recognized by other university too. After getting direction from the Central Board for the school examination, BICSI is working towards getting the recognition by approaching a UK-based agency called UKENIC. General Secretary of the COBSEA directed us to contact the regional manager of the Cambridge Assessment of International Education. Further, regional manager of that Cambridge Assessment International Education has directed us to contact the UKENIC, that's the European Network of Information Center, which is the UK designated agency for the recognition of the international qualification and works on behalf of the UK government. And according to the BICSI, if successful, it may also exempt Bhutanese students from taking the International English Language Testing System when studying abroad. Tashi Dekar, BBS News. 66 students will be studying nursing in Singapore through the Asian Nursing Scholarship next year. A deed was signed between the recipients and Singapore's Ministry of Health Holdings in Thimphu on 19th May. The students will have to work for 6 years in Singapore after graduation. This is the third batch of students receiving the fully funded scholarship. It was started 3 years ago with 11 recipients. The students will join their college in Singapore in April next year. As part of the bond, they will be working for Singaporean hospitals upon completion of the 3-year diploma course. For the selection process, Class 12 marks are taken into consideration. Students have to score 70% and above in science, English, and mathematics. For students who dropped mathematics in 12th grade, their Class 10 mathematics mark is considered, but the score has to be above 70%. Candidates will then have to sit for an English language proficiency test before a final oral interview. This is a very good opportunity for me to grow and learn so many new things in a way that can also help my career, but not only my career, but also help my country after a couple of years when I'm done studying. Not only will I study hard, but work even harder to help the country with the best of my abilities after I'm done with the scholarship. ANS, it is a platform to reach to the other world. So I am very happy and grateful and I'm thankful to the Singaporean team for giving us the opportunity. ད་རིས་འབདཝ་ད་ལུ་ཏེ་མོ་མར་ཐོབ་ཐོབ་ཀྱི་ཏན་ཏན་ར་ཨིན་པས་གནམ་མེད་ས་མེད་སེམས་དགའ་ཡི་ལགས། I am really happy for my daughter, who is one of the recipients of the scholarship. This is a rare opportunity, and 66 students have been granted the nursing scholarship. For that, we parents are exceedingly happy. ཏེ་ང་བཅས་ཕམ་འདི་ཚུ་ག་ར་སེམས་དགའ་སྟེ་ཞུ་ནི། Singapore has almost doubled the intake this year, from 34 last year. The second batch is currently undergoing their studies in Singapore. Singaporean officials shared that the intake has been increased because of the good performance of the first batch. One of the reasons why we have increased the number that we want to offer is because the first batch of the Bhutanese students, 11 of them, they did very well in their academic performance. The first batch of students are currently in their second year. With this, there will be 111 Bhutanese students studying nursing in Singapore through the scholarship. It is announced yearly by the Ministry of Education and Skills Development. Devika Pradhan for BBS News. If you have lost your SIM card and got a new one, updating your old number on your social media and bank accounts is crucial. This is because telco companies and banks would still be sending vital information such as one-time password, OTP, and verification codes, among others, to the old number. That's because Bhutan Telecom and Tashi Infocom recycle the deactivated or lost mobile numbers and give them to new customers. Banks and SIM card sellers are increasingly getting complaints related to this issue. The recycling of a used mobile phone number is done only when the new number range for SIM cards gets exhausted. Telco companies said that this is done to efficiently utilize the number pool. According to Bhutan Telecom and Tashi Infocom, social media accounts on Facebook, Telegram, and WhatsApp are prone to security risks if people do not update their new mobile number. When the mobile number gets reissued to a new user, and if the original user does not delink it from the social media accounts, the new customer might be able to get access to the social media accounts of the old user. Telco companies recommend people to replace the old mobile numbers with the new one on their social media accounts. Meanwhile, the mobile shops in Thimphu selling SIM cards have received several complaints regarding the issue of the used number. So many customers had a complaint or still have a complaint that they get a calls from a wrong number. Their customers are telling that we have given the used number. Moreover, not updating the mobile number linked to the individual's bank account can also be risky, as the new user will have access to the OTP of the account holder. རི་ཡུསི་འབདཝ་ད་ལུ་འདི་ད་ལ་ལུ་གིས་སྔོན་མ་ལས་ཡུསི་འབད་དེ་ལས། When the SIM is reused, the same number which has been used and deactivated is given to the new customer. However, if the new customer does not update the new number, the OTP will not be received. ནམ་བར་སོ་སོ་ཅེནཇ་འབད་འབད་ཨ་ནི་སྦེ་འབད་བ་ཅིན་འདི་ཨོ་ཊི་པི་འདི་ཚུ་ལྷོད་མི་ཚུགས་པས་ཏེ་ལགས། So you use our numbers in many, like, offices or in banks, even in Facebook. So it is risky in terms of, you know, our security, for security reasons, this OTP could be shared to the, could be misused. Meanwhile, banks have also received several complaints from the customers who received transaction notifications on their phones after purchasing a new SIM card that was deactivated but not delinked from the old user's bank account. However, some banks have started collecting the list of deactivated mobile numbers from telecom to delink such numbers from bank accounts to resolve the issues. But that alone will not solve the issue. Individual customers will still have to update their numbers linked with social media and bank accounts. Sonam Yuden for BBS News. The tourism industry is one of the hardest hit sectors in the country by the COVID pandemic, but recent reports suggest that it is gradually recovering. Amidst all the policy reforms aimed at the revival of the tourism sector, tour guides are now working on standardizing their daily subsistence allowance, DSA, and professional fees. With the increase in the sustainable development fee, the guides are now calling for a hike in their wage as well. The majority of the tour guides earn a DSA of around 1,500 to 2,000 ngultrum per day, depending on the nationality of tourists, duration of the tour, and the number of tourists, according to the Guide Association of Bhutan. The chairperson of the association said the amount at the current rate is too low. Most guides have to spend about 80% of their DSA on food and accommodation during the tour. Some tour operators pay professional fees to cover food and accommodation expenses of the guides, but some do not. There is actually a competition among the tour operators, so none of them wants to lose the group, so they land up actually, you know, cutting the cost on, maybe on the hotels and restaurants and definitely on the guides. You know, in the beginning, guides were paid as less as 1,000 ngultrum. Further, the association plans to discuss the issue with the Department of Tourism, the tour operators, and specifically among the guides. Through the DSA revision, the association aims to enhance the quality of guides and promote professionalism in the services offered by tour guides. The association wants the guides to be paid a DSA of at least 2,000 ngultrum a day. Now the SDA have been raised from 65, you know, $65 per person per day to $200 per person per night, and even for the Indian, you know, they are charged, you know, 1,200 rupees per person per night. So accordingly, you know, I feel there should be a raise for the tour guides also. The operator will use more professional and seasoned guides rather than, you know, fresh guides. Guide འདི་ཚུ་འདི Guides are said to be the ambassadors of Bhutan. However, most of the guides are underpaid and all they get is the DSA. Of about 4,000 guides in the country, almost 3,000 are freelancers who do not have a monthly salary, plus the DSA is very low, so it is very challenging. 1,200 འདི་ལུ་Indian tourist འདི་ཚུ་ལུ་བྱིན་མི་ལགས་མངམ་ར། For accompanying Indian tourists, we are given 1,200 ngultrum per day. So if the DSA is standardized to 2,000 by the Department of Tourism and the Guide Association, then it will be of great benefit to the guides. Guide འདི་ཚུ་ལུ་ཕན་ཐོགས་ནི་མས་ལགས། Currently, there are over 1,700 licensed tour guides in the market who cleared the tour guide readiness assessment test carried out by the Tourism Department. Kinzang Lhaden, BBS News. Since the detection of the first HIV/AIDS case in the country in 1993, the country lost 178 people to the deadly virus. Globally, the virus has claimed the lives of approximately 38 million people. To remember the lives lost to HIV/AIDS, Lhaksam, Pride Bhutan, and the Bhutan Kidney Foundation came together to mark the International AIDS Candlelight Memorial Day at Geneca in Thimphu on 21st May. The day was marked with the theme of spreading love and solidarity to build stronger communities. As remembrance, members of the three organizations and the people from the local community lit butter lamps during the memorial event. This day is to actually, you know, remember the people who have actually lost their life to HIV and AIDS, and also to, you know, pay our homage and gratitude to those people who have actually, you know, fought tirelessly to bring about a, you know, meaningful change in HIV response la. He added that even though people's attitude and behavior towards the HIV epidemic has changed over time, stigma and discrimination on those who are living with the virus still exists. Such stigma and discrimination prevent people from coming forward for voluntary HIV/AIDS testing. Around the world, regionally, and if you look at locally, stigma and discrimination is one of the key pressing issues that we deal with. But thankfully, I think in Bhutan, we do not have extreme cases of stigma and discrimination that has happened like in other countries. The executive director of the Pride Bhutan added that it is important to have active involvement of both the public and affected families to reduce the stigma surrounding HIV/AIDS. Meanwhile, over the span of 30 years, from 1993 to December of last year, 60 children were diagnosed HIV positive in the country, all of which are mother-to-child transmission cases. Tshering Choden, a member of Lhaksam, said that although mother-to-child transmission has decreased over time, occasional cases still occur. She added that regular and timely checkups can prevent a child from testing HIV positive, even if one or both parents have AIDS. According to Lhaksam, the country has seen improvements in medication and treatment of people living with HIV/AIDS. Individuals living with HIV now takes only a pill per day compared to six pills previously. Today, Bhutan has over 650 people living with HIV/AIDS, with almost 80% of the cases aged between 25 to 49 years. This is Deki Lhazom for BBS News. Farmers in rural villages and monkeys do not see eye to eye. While electric and chain link fencing can keep many wild animals at bay, monkeys are a different challenge altogether. In Punakha's Ginchari Gewog, monkeys have a keen taste for potatoes. Tired of the monkey menace, the farmers of Drachukha are now using tigers to guard their crops against monkeys. Well, not real tigers, but stuffed tigers. And this technique has been successful so far. Just don't tell the monkeys. Our reporter, Changa Dorji, sent in this report from Punakha. 50-year-old Dorji Lhamo is switching the direction her stuffed tiger faces. The stuffed tiger needs to change direction every other day so that the monkeys do not doubt that it is a dummy. What began as a pilot exercise by Dorji and her husband a few years ago quickly gained popularity in the village. Dorji Lhamo says since they started placing stuffed tigers to guard their crops from monkeys, the couple saw increased harvest. These potatoes are from their recent harvest. Dorji says in the past, she loses all her hard work to the monkeys. གནམ་ལོ་2018ལས་ང་ཨ་ནི་སྟག་འདི། I started to keep stuffed tiger for guarding crops since 2018. Since then, I could harvest my agricultural produce without monkeys destroying them. Monkeys are really scared of the stuffed tiger. They run away screaming into the jungle. ཤོར་སྦེ་ཏེ་ཨ་ནི་སྦེ་སྐད་ཤོར་ཡི་ར་ཁོང་ར་འགྱོ་འགྱོཝ་འདུག་ལགས། A stuffed tiger cost between 2,500 to 3,500 ngultrum. Most villagers in the Chiwog use stuffed tiger to guard their crops from monkeys. They say this trick only works on monkeys. ཧེ་མ་འབདཝ་ད་ལགས་ཏེ་ཀེ་བ། Earlier, monkeys came to our fields damaging potatoes, oranges, tomatoes, and paddy. But now we harvest all this produce without any problem after keeping stuffed tigers in our fields. Otherwise, monkeys came to our fields four to five times a day. Sometimes they came throughout the day and even climbed the roofs of our houses. ཉིནམ་གང་ར་འཐོན་འདུག་ལགས། ཡར་ཐོག་ཁར་ཡར་འཛེགས། ན་ཧིང་འབདཝ་ད་སྤྱ་གིས་འབད་ར་མ་ཚུགས། Since I could not handle the monkeys, I hired one stuffed tiger from my neighbor last year. It helped me a lot to guard crops, so I bought one for myself after seeing the benefit. This time, I did not even lose a single potato to monkeys, thanks to the stuffed tiger. ཐེངས་པོ་གཉིས་གཉིས་རེ་བཙུགས་དགོ་ལགས་ཟེར། Almost all of our crops in Drachukha Chiwog are protected by stuffed tigers. I don't know how it will be in the future, but today it is quite calm. Our crops are protected thanks to the stuffed tiger. Farmers only guard their crops at night against other wild animals, freeing them for other works during the day. Villagers are now planning to buy more of the stuffed tiger to guard their fields against monkeys. དང་པ་ར་སེམས་ཅན་སྟག་འདི་ཏེ་སྐད་རྐྱབ་བཏུབ་ཅིག་ཏེ་ཨ་ནི་ཅིག་ག་དེ་བཟོ་ཚུགས་ག་ཟེར་བའི་གི། I'm thinking about how to make these stuffed tigers roar and about moving the tigers at a push of a remote button. I would like to request the viewers to help Ginshari Gewog if you all have any innovative ideas. ཨིན་པ་ཅིག་འབད་བ་ཅིན་ཏེ་ང་བཅས་ཏེ་ད་ནཱ་གིན་ཤ་རི་རྒེད་འོག་ལུ་ཏེ་རྒྱབ་སྐྱོར་ཅིག་ཏེ་མཛད་གནང་ཟེར། Drachukha Chiwog has about 25 households and is located 12 kilometers away from the Ginshari Gewog center. While most households in the Chiwog have bought stuffed tigers, for some it is beyond their means. Farmers say it is difficult to get the stuffed tigers from the nearby markets. They are also worried about the increasing price of the stuffed tigers. For Changa Dorji in Punakha, this is Sherab Dorji, BBS News. That is it for this week. Thank you for joining us. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Druk Green Power Corporation Limited notifies the general public that with the onset of monsoon, the gates for the diversion dams of Chukha Hydropower Plant and Tala Hydropower Plant on Wangchu River shall be operated to discharge excess water downstream of the dams. The water shall also be released through the dam gates when the machines are shut down for periodic inspection or in the event of grid failure. Furthermore, the diverted water of Lubichu, Ticha Lumchu and Zipcha Lumchu will also be discharged back to the main stream with unexpected periodicity. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of CHP and THP dam and downstream of the intakes of Lubichu Diversion Scheme, Ticha Lumchu Diversion Scheme and Zipcha Lumchu Diversion Scheme. The Chukha Hydropower Plant and Tala Hydropower Plant of Druk Green Power Corporation Limited shall not be held responsible for any mishaps arising from non-compliance to this notification. The Bhutan Power Corporation Limited informs the general public under Samdrup Choling and Jomo Chrangkhag Dungkhag living in the vicinity of the newly constructed 33 kV realignment work from Razor till Tala Basti, including four numbers of towers at Golanti River, to keep themselves and livestock away, since BPC will be test charging the line tentatively on 29th of May 2023 and shall remain charged thereafter. BPC shall not be held responsible for any mishap arising from non-compliance to this notification. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 p.m. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02322600 during office hours. The Bhutan Amateur Athletics Federation informs that the upcoming 16th edition of the Bhutan Coronation Marathon is scheduled on 3rd of June 2023 in Paro. Therefore, all interested runners are requested to register their names within 28th of May 2023 in the events of their choices. Open men, 42 kilometers. Open women, 21 kilometers. Both men and women, 21 kilometers. Veterans, 10 kilometers. For registration, please contact Mr. Pasang Thinley at 17530965. Here are some wonderful programs coming up in May. Two new episodes of Nga Lu Soon Chee Taang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Matha, produced by the Royal Textile Academy. Learn about the traditional process of weaving an authentic matha from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With Crash Course Study Skills. Learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. Kuzuzangpo, you're watching the English news bulletin of the BBS News with me, Sherab Dorji. These are our top stories for today. The Dorji Lopen presides over Moenlam Chenmo in Thimphu. Private employees accuse employers of not joining Provident Fund scheme. And a drug test for professional driving license holders to begin on Tuesday. The Dorji Lopen of the Shung Dratshang is presiding over the sixth annual Thimphu Moenlam Chenmo, which began at the Kuensel Phodrang today. More than 100 monks are performing the prayer ceremony. Thousands of devotees are attending the week-long event, which will end on the 4th of June, along with the Lord Buddha's Parinibbana. His Holiness the Je Khenpo instituted Moenlam Chenmo in all 20 districts since the year 2000. The farmers of Teso Gewog in Trashiyangtse have been without an agriculture extension supervisor for almost 2 years. Without a dedicated official besides the farmers, the Gewog office is also facing difficulties in planning and implementing agriculture-related development activities. Though Khamdang Gewog's agriculture extension supervisor has been temporarily monitoring activity in Teso Gewog, farmers say they still face inconveniences. These days, the farmers of Teso Gewog are busy adding manure to their fields. They cultivate paddy, maize, and vegetables. Although they do their best to improve crop productivity, without an agriculture extension supervisor in the Gewog, farmers do not get timely services and intervention from the Gewog Agriculture Extension Office. The Gewog Agriculture Extension Supervisor has been on extraordinary leave since the mid of 2021. Without an agriculture extension official, we don't get vegetable seedlings and pesticides on time. As we don't have an agriculture extension supervisor in our Gewog, it is difficult for us to go to other Gewogs and seek the services. When our potatoes were harvested, we sought help from the agriculture extension supervisor. The official used to advise us where to sell our harvest and also update us on the price in the market, but now we are facing problems. When we had the agriculture extension official in our Gewog, we used to get sufficient seedlings, but now we don't get much. In the past, the official would visit the villages frequently and monitor our crops, but now we rarely see agriculture officials visiting us. Teso Gab said planning works are getting affected without an agriculture extension official. During the 5-year tenure, all the planning and development activities have to be carried out by the Gewog officials. But without an agriculture extension supervisor in the Gewog, providing agriculture services to the farmers and planning development activities in the Gewog are getting affected. Trashiyangtse's officiating agriculture officer said, as the previous extension supervisor is on extraordinary leave, monitoring works in Teso Gewog is looked after by Khamdang Gewog's agriculture extension supervisor, as the Gewogs are located nearby. However, the official is expected to join office soon. Meanwhile, few Gewogs in Trashigang are also without agriculture extension supervisors. However, the Agriculture Department recently listed the Gewogs having shortage of extension supervisors. For Sonam Dargay in Trashiyangtse, Kinzang Lhaden, BBS News. Despite the erstwhile Labour Ministry making it mandatory for all private companies to join the Provident Fund or PF scheme with an authorized financial institution last year, some private employees allege their employers of not having joined the scheme. This is in spite of their companies deducting 5% of their salary for supposed contributions to the scheme. In the last 5 years, authorities registered 110 cases related to non-payment of post-retirement benefits, from which 39 had to be forwarded to the court. Chapter 11 of the Regulation on Working Conditions 2022 states that both the employer and employee should mandatorily participate in a Provident Fund scheme on completion of the probation period. It also states that the employer and the employee both shall contribute a minimum of 5% of an employee's monthly salary to the staff's PF account. It is a way to retain employees while they earn benefits upon retirement. The Bhutan Insurance Limited, BIL, and the Royal Insurance Corporation of Bhutan, RICB, started the Provident Fund scheme for the private sector in 2010. Later, in 2021, the National Pension and Provident Fund, NPPF, also started the scheme for the private sector. With the introduction of the Private Provident Fund, the employers and the employees were generally benefited. However, some employees were not given the Provident Fund benefits when they left their jobs. Salary basis. Well, it is good that they contributed the deduction to the Provident Fund. The manager deduct it from the salary, but there is no transparency. I heard the PF contribution is deducted from our salary, but when one of my friend left the job and asked for her PF benefit, the manager said he didn't deposit the amount. However, the manager would keep telling us that he's deducting the amount and depositing it to our PF account. The meager amount we get as salary is also lost without any tangible benefit. The RICB and BIL have received several complaints regarding the issue from several private employees. According to a manager with the BIL, once they give the PF benefits to the employers, it is out of their jurisdiction to ask the companies if the amount is handed over to the employee concerned. From our side, we don't delay when releasing the PF benefits. As long as the required documents are complete, we give it to them at the earliest. When we give the refund to the employers, we do not know if they give it to the employees or not. If the employees do not get the refund, it could be because they took an advance or there are some bills to be settled with the company. However, the Labour Protection Division under the Ministry of Industry, Commerce and Employment said that they inspect when employers and employees fail to deposit the monthly PF contributions. After the inspection, the division provides improvement notices to employers if they are found not depositing the monthly contribution. Non-deposit of the Provident Fund contributions by the employees is also liable for penalty. However, employees can complain to the division if their employers do not deposit the contribution. On the other hand, private companies say that when their staff abscond their jobs before their contracts end, it becomes difficult for them to claim the staff's provident fund without their consent. They say the regulation on working conditions mostly favors the employees and there are no provisions where the employer can claim the amount deposited when a staff absconds. Currently, there are around 1,300 active Provident Fund members from the private sector with the NPPF and around 460 with the Bhutan Insurance Limited. Sonam Yuden, BBS News. Now, as summer approaches, residents living along the Nyera Amochu in Gomdar Gewog in Samdrup Jongkhar find themselves in a dangerous situation. Despite their decade-long request for a flood protection wall, their safety remains at stake, with the constant fear of losing properties to the flood and swollen river. The people are calling for immediate action. Our reporter Kinley Wangchuk was in Gomdar to find out more. Tsang Chelu near the Nyera Amochu is home to more than 1,000 residents in Gomdar Gewog. The central school, hospital, banks and houses are situated close to the river banks. In an attempt to protect their properties, residents have resorted to planting bamboo and trees along the river banks, which is merely a temporary solution. During the peak monsoon season, the Nyera Amochu swells, putting lives and properties at risk. Living so close to the river poses a constant risk for us, especially during the summer. When there's heavy rainfall, we are forced to seek shelter in safer areas. Constructing a flood protection wall would greatly benefit our community, particularly considering the presence of the school and hospital in close proximity to the river. Flash floods are a recurring nightmare to us. During the monsoon season, water enters our houses, causing inconvenience and posing risks to our lives. The government's intervention in building a flood protection wall would be of great help. Living here is risky, especially during the summer when heavy rainfall causes the river to swell. We are left with no choice but to evacuate to safer locations. The construction of a flood protection wall has become crucial. According to the Gomdar Gewog administration, the office has yet to survey and estimate the cost of constructing a flood protection wall. ཉེན་ཁ་ཅིག་གནམ་མེད་ས་མེད་རང་འདུག་ཟེར་མ་པ་ག་གིས་ཡང་ཤེས་ས་མཁྱེན་ས་ཡོད་ལགས་ཨིན་ནི་འདི། We are fully aware of the risk involved. However, no concrete plan has been devised to address this pressing issue. Since taking office, I have learned that the Department of Disaster supports the need for a protection wall. Therefore, the Gewog office is actively looking for the required budget. ང་བཅས་རྒེད་འོག་བདག་སྐྱོང་ཁ་ཐུག་ལས་སྦེ་ཏེ་མ་དངུལ་ཅིག་ཨ་ཙི་ཅིག་འཚོལ་དོ་ཟེར་ཞུ་ནི་ལགས། Until one proper flood protection wall is constructed along the bank of Nyera Amochu, residents of Tsangchalu will have to continue enduring sleepless nights throughout the monsoon season. For Kinley Wangchuk in Samdrup Jongkhar, Sonam Pem for BBS News. Now our next story is about a former tour guide who discovered a new passion and purpose as the owner of a broiler chicken farm at Dungruri of Dungmin Gewog in Pema Gatshel. With 500 chicks initially bought with the help of the Big Ticket project, he set out to create employment opportunities and contribute to import substitution. In his early 30s, Cheki Dorji ventured into poultry farming in 2021 amidst the challenges brought about by the COVID-19 pandemic. Cheki decided to embark on a different path by establishing his own broiler farm in his village. But his journey was not without obstacles. Cheki encountered difficulties in finding a reliable market for his broiler chickens. After the outbreak of COVID-19 in the country, I left the tourism industry and came to my village. I started this broiler farm with 500 chicks in 2021, but I had to bear a huge loss as I couldn't find a good market amid the pandemic. མར་ཀེཊ་ད་ཨ་ནི་ཚུ་ལེགས་ཤོམ་མེད་པ་ལགས། ཏེ་ཨ་ཙི་ལོསི་ཕོག་ཡི་ཟེར་ཞུ་ནི་ལགས། However, the recent collaborative efforts with meat vendors in the district have eased some of these concerns, allowing him to focus on expanding his farm. ཏེ་སྔོན་མ་འབདཝ་ད་ནི་ཏེ་མར་ཀེཊ་ད་ཨ་ནི་ཚུ་མ་ཐོབ་སྨོ་ཤིག། Initially, I struggled to find customers, but in our recent consultation meeting with meat vendors, we managed to come to an agreement on prices. This breakthrough gave me hope and reassurance, knowing that I have finally found a reliable market. བིཛནེསི་སག་སེསི་ཤོར་དོ་འོང་ཟེར་ནི་མནོཝ་མས་ལགས། Looking at the future, Cheki holds on to ambitious dreams. He is awaiting the second budget release, which will provide the necessary funds to expand his farm. Today, my farm has the capacity to house 1,500 chicks. I'm waiting for the fund from Big Ticket project. By July, I will be getting the fund, and with that, I'm planning to expand my farm. Investing over 250,000 ngultrum, he now tends to 1,300 broiler chickens on his farm. The district livestock sector facilitates the supply of chicks and feeds. For Trinley Dorji in Pema Gatshel, Tsering Dicki for BBS News. Starting Tuesday, professional driving license holders and commercial vehicle drivers will be required to undergo drug test. The test is a collaborative effort between the Royal Bhutan Police and the Bhutan Construction and Transport Authority. According to a news release from the National Drug Task Force issued this morning, the initiative aims to address behavioral and mental health disorders triggered by substance use and provide effective treatment and care for those who need it. As stated in the news release, the drivers will be contacted and required to report to the nearest drug testing center. However, drivers who voluntarily admit to drug use will be referred to the nearest treatment centers without the need for drug test. There are plans to expand the screening and timely interventions to include civil servants, corporate and private employees, and armed force personnel, among others. The Phuentsholing police apprehended an Indian national taxi driver for trafficking drugs at the border gate yesterday. The Indian national from Dalsingpara in Alipur in India was found in possession of more than 3,000 pieces of Spasmoproxyvon Plus or SP Plus capsules inside his van. According to the police, the drugs were concealed in a white sack and hidden under the front passenger seat. The police are trying to find possible accomplices involved in the crime. Now, with monsoon season approaching, the Phuentsholing Dungkhag and Thromde officials are looking at preventive measures for landslides. Today, the officials, along with volunteers, planted over 3,000 bamboo saplings in about 3 acres of the area below the Rinchending Haga. The area below the monastery at Rinchending, popularly known as Kharbandi Gemba, is prone to landslides. With many incidents of landslides below the monastery, it is also at risk now. While a part of the car parking has been eroded, cracks have developed further on the parking, footpaths, and a nearby chete. The monks at the monastery are concerned that similar landslides may occur this monsoon. It is very risky here. Landslide buried two houses last year. Now, with the start of the monsoon, if there happens to be a landslide, it will first affect the chorten behind me, then it will be the monastery. He said they sought support and wrote to the relevant authorities. While they did receive support, the walls built below the monastery weren't of much help. The Dungkhag and Thromde officials are now trying a different measure. The area here is fragile and it has been posing immense risk to the monastery as well as the people residing nearby. Different initiatives like the building of walls have been carried out, but it has not been successful. So now we are trying plantation with the hope that it will help. ཏེ་ང་བཅས་ནཱ་གི་འདི་ག་དེ་སྦེ་བརྟན་ཏོག་ཏོ་ཅིག་རྩ་དང་པོ་ལས་འགྱོ་མི་ཚུགས་པས་ཞུ་ནི། རྒྱལ་ཁབ་ཀྱི་རྐྱངམ་ཅིག་མེན་པར་འཛམ་གླིང་རྒྱལ་ཁབ་ནང་ར་ཏེ་གནམ་སའི་གི་འགྱུར་བཅོས་འགྱོ་བའི་ Climate change is affecting all of us. If we do not take actions now, it will affect the monastery as well. The earlier measures carried out here have not been successful. ལས་ར་ཏེ་བདག་འཛིན་འདི་མ་འཐབ་འདྲཝ་ཅིག་འབད་བ་ཅིན་ང་བཅས་ད་ལྟོ་ནཱ་ཧེ་མའི་ལྷ་ཁང་འདི་ལགས་གནམ་མེད་ས་མེད་ཉེན་ཁ་ཡོད་ནི་མས་ལགས། Nearly 200 people took part in the plantation of different bamboo plants, including broom and grasses. Officials said that given the fast growth of bamboo plants and their wide network of roots, they are effective in preventing landslides. But some people residing in the area are still doubtful of the measure. They said while the plantation measure may work, the construction of proper safety walls is more important. They are now asking the relevant agencies to come up with better solutions before it is too late. For Kinley Dema in Phuentsholing, this is Kipchu for BBS News. And in sports, in the ongoing Women's National League qualifiers played in Sarpang, Gelephu Academy Girls in White defeated Gelephu City Women's FC 9-0. Tomorrow, RTC Women's FC will take on Bumthang Women's FC at 2 in the afternoon at the RTC Football Ground in Thimphu. Six out of the eight teams taking part in the qualifying round will go through to the Women's National League. A reminder of our top stories. The Dorji Lopen presides over Moenlam Chenmo in Thimphu. Private employees accuse employers of not joining Provident Fund scheme. And drug test for professional driving license holders to begin on Tuesday. In weather forecast from the National Centre for Hydrology and Meteorology, tomorrow the country is expected to be mostly to partly cloudy with light rain towards the evening. Thunderstorms and lightning are likely over the southern region. Similarly, on Monday and Tuesday, the 2 days are likely to be partly cloudy with light rain towards the evening. And that's all we have from the news desk for today. More details are on our website, bbs.bt. We are also on Facebook, Twitter, Instagram and YouTube. Do follow us. Thank you for watching. Goodbye. The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02-330788 or 330787, or email at tdawa@moice.gov.bt or overseas@moice.gov.bt. The Druk Green Power Corporation Limited notifies the general public that with the onset of monsoon, the gates for the diversion dams of Chukha Hydropower Plant and Tala Hydropower Plant on Wangchu River shall be operated to discharge excess water downstream of the dams. The water shall also be released through the dam gates when the machines are shut down for periodic inspection or in the event of grid failure. Furthermore, the diverted water of Lubichu, Ticha Lumchu and Tsipcha Lumchu will also be discharged back to the mainstream with unexpected periodicity. Therefore, to avoid any untoward accident to the people and domestic animals, the general public is requested to refrain from going near or along the river banks downstream of CHP and THP dam and downstream of the intakes of Lubichu Diversion Scheme, Ticha Lumchu Diversion Scheme and Tsipcha Lumchu Diversion Scheme. The Chukha Hydropower Plant and Tala Hydropower Plant of Druk Green Power Corporation Limited shall not be held responsible for any mishaps arising from non-compliance to this notification. The Bhutan Power Corporation Limited informs the general public under Samdrup Choling and Jomo Sangkhak Dungkhag living in the vicinity of the newly constructed 33 kV realignment work from Razor till Tala Basti, including four numbers of towers at Golanti River, to keep themselves and livestock away, since BPC will be test charging the line tentatively on 29th of May 2023 and shall remain charged thereafter. BPC shall not be held responsible for any mishap arising from non-compliance to this notification. The Bhutan Broadcasting Service is pleased to announce vacancies for the post of three cameramen. Interested Class 12 passed candidates may submit your applications along with the relevant documents within 2nd of June 2023 before 5 p.m. You can also email your applications to bbsclhr2023@gmail.com. For detailed information, please log on to our website www.bbs.bt or contact the HR section at 02-322-600 during office hours. The Bhutan Amateur Athletics Federation informs that the upcoming 16th edition of the Bhutan Coronation Marathon is scheduled on 3rd of June 2023 in Paro. Therefore, all interested runners are requested to register their names within 28th of May 2023 in the events of their choices. Open men, 42 kilometers. Open women, 21 kilometers. Both men and women, 21 kilometers. Veterans, 10 kilometers. For registration, please contact Mr. Pasang Thinley at 17530965. Here are some wonderful programs coming up in May. Two new episodes of Nga Lu Sung Chi Tang will be aired. First is the premiere of The Little Astronaut 2, Dawa's Journey to Space by our friends at Ox Media. Dawa is back for a second galactic adventure. Next, learn about wetlands and its ecological importance in Guardians of the Wetlands, published by Read Bhutan and Global Inner Peace. In the documentary Intangible Cultural Heritage of Bhutan by the National Library and Archives of Bhutan, appreciate our rich intangible cultural heritages that remain an integral part of our identity. Take a journey to Bumthang on Bumthang Mantra, produced by the Royal Textile Academy. Learn about the traditional process of weaving an authentic matra from scratch to finish. And on Pioneers of Our Planet, learn about sustainability in farming, forestry, fishing, and about innovators involved in global nature restoration. With Crash Course Study Skills, learn amazing skills to help you study more effectively. Learn great tips on note-taking and other useful study tools. Find our entire program list on our social media so that you don't miss out on any of these amazing shows. BBS Channel 3. Learn something. Kuzuzangpo, welcome to Bhutan This Week, our weekly news magazine program with me, Kulawati Guragai. Our top stories. Central monastic body arrives in their summer residence at Tashichho Dzong in Thimphu. Over 15 million in false TA/DA claims by civil servants in the past 11 months. Failure to update mobile numbers on social media and bank accounts causing safety concerns. After making a halt at the Simtokha Dzong on 19th May, the central monastic body led by the Dorji Lopen of the Zhung Dratshang arrived at the Tashichho Dzong on 20th May. Devotees lined up on the street in Thimphu town to receive blessings from the sacred relics. Ministers, parliamentarians and other senior officials received the central monastic body in a traditional chibdrel ceremony at the Tashichho Dzong. Every year, the monk body spends winter at the Punna Dewa Chhenpoi Phodrang in Punakha, moving to Thimphu on the first day of the fourth Bhutanese month. This tradition dates back to the time of Zhabdrung Ngawang Namgyal in the early 17th century. If the 2022 GNH Index report released by the Center for Bhutan and GNH Studies is anything to go by, Bhutanese are generally happy. The report states an increase of the GNH index by 3.3% compared to 2015. The increase shows improvements in housing, positive emotions, income, schooling, services, and literary indicators in the last 7 years. However, as happy as Bhutanese are, the report saw significant decrease in cultural participation, triklam namzha, healthy days, and political participation indicators. The GNH index measures the population's overall well-being and happiness. It is a comprehensive tool based on 33 indicators which measures the nine domains of GNH. Psychological well-being, health, education, and good governance are some of the domains. For the report, the population was classified into four groups of deeply happy, extensively happy, narrowly happy, and unhappy. About 10% of the population was found deeply happy, whereas about 40% were extensively happy and nearly 45% reported to be narrowly happy. Meanwhile, some 6% were found unhappy. Despite the improvements, the deterioration in good governance and political participation shows there is an increase in the proportion of people who are not willing to vote and attend meetings. For instance, currently only civil servants are given this opportunity to have postal ballots. So why don't we then make that postal ballot service accessible to other members of the society, like from the private sector and civil society organizations, for instance. Likewise, the researchers say the decline in cultural participation could be due to restrictions during the pandemic. Speaking at the launch of the report yesterday regarding cultural participation, Prime Minister Dr. Lotay Tshering said, "It is important to reconnect with one of the core principles of GNH, Driklam Namja, and revamp policies to fill the gap." The fourth GNH survey was delayed by 2 years due to the pandemic. The 4-month-long survey between April and August last year interviewed over 11,000 respondents. The survey was carried out in 198 gewogs and 53 towns across the country. Devika Pradhan for BBS News. Bhutan and Singapore has signed a Memorandum of Understanding, MOU, on aircraft accident and incident investigation. It was signed on 19th May in the capital. The MOU was signed between Bhutan's Infrastructure and Transport Ministry and Singapore's Transport Ministry. The signing also means Bhutan will receive aircraft accident investigation training from Singaporean experts. It will also enable sharing of aviation-related information and expertise between the two countries. Bhutan's Infrastructure and Transport Secretary said that although Bhutan had made significant progress in the aviation industry, the recent helicopter crash in Lunana was a revelation on the need to do more in the aviation sector. In a first ever accident of such nature involving Bhutanese passengers, a helicopter carrying a family of four crashed at Wachche in Lunana in March, killing two. This MOU would enable us access to expertise in the region, and we should be able to resolve these issues much, much faster. And also, very importantly, the unit being strengthened would also enable us to actually carry out inspections very routinely, and also reporting by the air service provider, which will actually strengthen the oversight of the ministry in terms of aviation safety. He also said that the signing of the MOU also entails collaboration in post-investigation and data readout, which requires a lot of technical capacity and expertise. The Singaporean ambassador to Bhutan, in a recent interview with BBS, shared that this is an important step in internationalizing Bhutan's airports. In order to attract more tourists around the world and be a responsible member of the IATA, Bhutan needs to have a standard operating procedure on reporting on incident and accident. So Singapore, being at the forefront and the aviation hub, we are here to collaborate and advise Bhutan in this endeavor. The Singaporean Transport Ministry's Deputy Secretary said that the signing shows collective commitment between the two countries towards enhancing cooperation in aviation safety. Singapore and Bhutan share very warm bilateral relations, and we share also many common perspectives, including the importance of air transport safety. So I think today's signing of the MOU, I think, reinforces our commitment to collaborate and exchange expertise when it comes to safety, it comes to investigation, and I think we look forward to continuing this cooperation. Members of the Republic of Singapore and the Royal Government of Bhutan attended the signing ceremony. Tashi Yangden, BBS News. More than 14 million ngultrum was falsely claimed as travel and daily allowances, or TADA, by civil servants from July of last year till May this year. This is according to statistics maintained by the Royal Audit Authority. The authority was able to track these claims through the Check Post Management System, CPMS, which they started using for audit purposes at the end of last year. Out of the over 14 million ngultrum, more than 9 million ngultrum has been recovered. The audit authority is in the process of recovering the remaining amount. According to the RAA data, ministries have accounted for the highest amount of falsely claimed TADA during official tours. The Ministry of Health topped the list with more than 2 million ngultrum in falsely claimed TADA, followed by the erstwhile Ministry of Education with more than 700,000 ngultrum in false claims. On the other hand, the erstwhile Ministry of Labour and Human Resources has the lowest false claims at nearly 50,000 ngultrum. According to the RAA statistics, the full amount has been recovered. It is not just the ministries. The report also highlights district-wise findings. Paro district has the highest falsely claimed TADA, amounting to more than 1 million ngultrum, while Tsirang has the lowest amount at just 20,000 ngultrum. To put it all together, the 20 districts collectively amount for over 2 million ngultrum in false TADA claims. On the other hand, civil servants in the ministries have falsely claimed more than 4 million ngultrum. For Ugyen Dorji, Karma Samten Wangda, BBS News. The National Pension and Provident Fund and the Royal Insurance Corporation of Bhutan Limited signed an agreement with the Royal Civil Service Commission to digitalize the enrollment and claim process of the Pension and Provident Fund in Thimphu on 24th May. Hereafter, civil servants and members of the Pension and Provident Fund schemes will be able to avail themselves of the services online. First benefit is the paperwork will drastically reduce la, because we'll be onboarding our new members, especially civil servants གི་ལགས། So online འབད་འབད། Second benefit is civil servants, when they resign, for claiming their benefit, everything will happen online. More than anything else, the administrative burden and the mistakes when we do paper-based better, those things will automatically get resolved in mail. The Bhutan Council for School Examinations and Assessments, BICSI, is working on getting the University of Oxford's recognition for Bhutan's Class 10 and 12 certificates. BICSI says the recognition is important for Bhutanese students who want to study abroad. Currently, these certificates face acceptance challenges from the University of Oxford and other international institutions. Previously, Bhutanese high schools were affiliated with the Council for the Indian School Certificate Examinations, conducting Indian Certificate of Secondary Education for Class 10 and Indian School Certificate for Class 12. However, BICSI introduced the Bhutan Certificate of Secondary Education for Class 10 in 2001 and the Bhutan Higher Secondary Certificate for Class 12 board exams in 2006. Despite receiving the letters of equivalency from the Central Board for School Examinations, CBSE, in India, Bhutanese students still encountered difficulties in getting accepted by prestigious colleges, including the University of Oxford in the United Kingdom. The recognition would not only benefit Bhutanese students applying to Oxford University, but also eliminate the need for them to undergo a one-year foundation course, saving costs. It will be paving a way for the future Buddhist candidate who wish to study in the Oxford University. Another would be, since the Oxford University is recognized by all other universities, so if we get recognized by them, then we will be recognized by other university too. After getting direction from the Central Board for the school examination, BICSI is working towards getting the recognition by approaching a UK-based agency called UKENIC. General Secretary of the COBSEA directed us to contact the regional manager of the Cambridge Assessment of International Education. Further, regional manager of that Cambridge Assessment International Education has directed us to contact the UKENIC, that's the European Network of Information Center, which is the UK designated agency for the recognition of the international qualification and works on behalf of the UK government. And according to the BICSI, if successful, it may also exempt Bhutanese students from taking the International English Language Testing System when studying abroad. Tashi Dekar, BBS News. 66 students will be studying nursing in Singapore through the Asian Nursing Scholarship next year. A deed was signed between the recipients and Singapore's Ministry of Health Holdings in Thimphu on 19th May. The students will have to work for 6 years in Singapore after graduation. This is the third batch of students receiving the fully funded scholarship. It was started 3 years ago with 11 recipients. The students will join their college in Singapore in April next year. As part of the bond, they will be working for Singaporean hospitals upon completion of the 3-year diploma course. For the selection process, Class 12 marks are taken into consideration. Students have to score 70% and above in science, English, and mathematics. For students who dropped mathematics in 12th grade, The class 10 mathematics mark is considered, but the score has to be above 70%. Candidates will then have to sit for an English language proficiency test before a final oral interview. This is a very good opportunity for me to grow and learn so many new things in a way that can also help my career, but not only my career, but also help my country after a couple of years when I'm done studying. Not only will I study hard, but work even harder to help the country with the best of my abilities after I'm done with the scholarship. ANS, it is a platform to reach to the other world. So I am very happy and grateful and I'm thankful to the Singaporean team for giving us the opportunity. ད་རིས་འབདཝ་ད་ལུ་ཏེ་མོ་མར་ཐོབ་ཐོབ་ཀྱི་ཏན་ཏན་ར་ཨིན་པས་གནམ་མེད་ས་མེད་སེམས་དགའ་ཡི་ལགས། I am really happy for my daughter, who is one of the recipients of the scholarship. This is a rare opportunity, and 66 students have been granted the nursing scholarship. For that, we parents are exceedingly happy. ཏེ་ང་བཅས་ཕམ་འདི་ཚུ་ག་ར་སེམས་དགའ་སྟེ་ཡོད་ཟེར་ཞུ་ནི། Singapore has almost doubled the intake this year from 34 last year. The second batch is currently undergoing their studies in Singapore. Singaporean officials shared that the intake has been increased because of the good performance of the first batch. One of the reasons why we have increased the number that we want to offer is because the first batch of the Bhutanese students, 11 of them, they did very well in their academic performance. The first batch of students are currently in their second year. With this, there will be 111 Bhutanese students studying nursing in Singapore through the scholarship. It is announced yearly by the Ministry of Education and Skills Development. Devika Pradhan for BBS News. If you have lost your SIM card and got a new one, updating your old number on your social media and bank accounts is crucial. This is because telco companies and banks would still be sending vital information such as one-time password, OTP, and verification codes, among others, to the old number. That's because Bhutan Telecom and Tashi Infocom recycle the deactivated or lost mobile numbers and give them to new customers. Banks and SIM card sellers are increasingly getting complaints related to this issue. The recycling of a used mobile phone number is done only when the new number range for SIM cards gets exhausted. Telco companies said that this is done to efficiently utilize the number pool. According to Bhutan Telecom and Tashi Infocom, social media accounts on Facebook, Telegram, and WhatsApp are prone to security risks if people do not update their new mobile number. When the mobile number gets reissued to a new user, and if the original user does not delink it from the social media accounts, the new customer might be able to get access to the social media accounts of the old user. Telco companies recommend people to replace the old mobile numbers with the new one on their social media accounts. Meanwhile, the mobile shops in Thimphu selling SIM cards have received several complaints regarding the issue of the used number. So many customers had a complaint or still have a complaint that they get a calls from a wrong number. Their customers are telling that we have given the used number. Moreover, not updating the mobile number linked to the individual's bank account can also be risky, as the new user will have access to the OTP of the account holder. རི་ཡུསི་འབདཝ་ད་ལུ་འདི་ད་ལ་ལུ་གིས་སྔོན་མ་ལས་ཡུསི་འབད་དེ་ལས། When the SIM is reused, the same number which has been used and deactivated is given to the new customer. However, if the new customer does not update the new number, the OTP will not be received. ནམ་བར་སོ་སོ་ཅེནཇ་འབད་འབད་ཨ་ནི་སྦེ་འབད་བ་ཅིན་འདི་ཨོ་ཊི་པི་འདི་ཚུ་ལྷོད་མི་ཚུགས་པས་ཏེ་ལགས། So we use our numbers in many, like, offices or in banks, even in Facebook. So it is risky in terms of, you know, our security, for security reasons, this OTP could be misused. Meanwhile, banks have also received several complaints from the customers who received transaction notifications on their phones after purchasing a new SIM card that was deactivated but not delinked from the old user's bank account. However, some banks have started collecting the list of deactivated mobile numbers from telecom to delink such numbers from bank accounts to resolve the issues. But that alone will not solve the issue. Individual customers will still have to update their numbers linked with social media and bank accounts. Sonam Yuden for BBS News. The tourism industry is one of the hardest hit sectors in the country by the COVID pandemic, but recent reports suggest that it is gradually recovering. Amidst all the policy reforms aimed at the revival of the tourism sector, tour guides are now working on standardizing their daily subsistence allowance, DSA, and professional fees. With the increase in the sustainable development fee, the guides are now calling for a hike in their wage as well. The majority of the tour guides earn a DSA of around 1,500 to 2,000 ngultrum per day, depending on the nationality of tourists, duration of the tour, and the number of tourists, according to the Guide Association of Bhutan. The chairperson of the association said the amount at the current rate is too low. Most guides have to spend about 80% of their DSA on food and accommodation during the tour. Some tour operators pay professional fees to cover food and accommodation expenses of the guides, but some do not. There is actually a competition among the tour operators, so none of them wants to lose the group, so they land up actually, you know, cutting the cost on, maybe on the hotels and restaurants and definitely on the guides. You know, in the beginning, guides were paid as less as 1,000 ngultrum. Further, the association plans to discuss the issue with the Department of Tourism, the tour operators, and specifically among the guides. Through the DSA revision, the association aims to enhance the quality of guides and promote professionalism in the services offered by tour guides. The association wants the guides to be paid a DSA of at least 2,000 ngultrum a day. Now the SDA have been raised from 65, you know, $65 per person per day to $200 per person per night, and even for the Indian, you know, they are charged, you know, 1,200 rupees per person per night. So accordingly, you know, I feel there should be a raise for the tour guides also. The operator will use more professional and seasoned guides rather than, you know, fresh guides. Guide འདི་ཚུ་གི Guides are said to be the ambassadors of Bhutan. However, most of the guides are underpaid and all they get is the DSA. Of about 4,000 guides in the country, almost 3,000 are freelancers who do not have a monthly salary, plus the DSA is very low, so it is very challenging. 1,200 འདི་ལུ་Indian tourist འདི་ཚུ་ལུ་བྱིན་མི་ལགས་མངམ་ར། For accompanying Indian tourists, we are given 1,200 ngultrum per day. So if the DSA is standardized to 2,000 by the Department of Tourism and the Guide Association, then it will be of great benefit to the guides. ང་བཅས་གའིཌ་འདི་ཚུ་ལུ་ཕན་ཐོགས་ནི་མས་ལགས། Currently, there are over 1,700 licensed tour guides in the market who cleared the tour guide readiness assessment test carried out by the Tourism Department. Kinzang Lhaden, BBS News. Since the detection of the first HIV/AIDS case in the country in 1993, the country lost 178 people to the deadly virus. Globally, the virus has claimed the lives of approximately 38 million people. To remember the lives lost to HIV/AIDS, Lhaksam, Pride Bhutan, and the Bhutan Kidney Foundation came together to mark the International AIDS Candlelight Memorial Day at Geneca in Thimphu on 21st May. The day was marked with the theme of spreading love and solidarity to build stronger communities. As remembrance, members of the three organizations and the people from the local community lit butter lamps during the memorial event. This day is to actually, you know, remember the people who have actually lost their life to HIV and AIDS, and also to, you know, pay our homage and gratitude to those people who have actually, you know, fought tirelessly to bring about a, you know, meaningful change in HIV response la. He added that even though people's attitude and behavior towards the HIV epidemic has changed over time, stigma and discrimination on those who are living with the virus still exists. Such stigma and discrimination prevent people from coming forward for voluntary HIV/AIDS testing. Around the world, regionally, and if you look at locally, stigma and discrimination is one of the key pressing issues that we deal with. But thankfully, I think in Bhutan, we do not have extreme cases of stigma and discrimination that has happened like in other countries. The executive director of the Pride Bhutan added that it is important to have active involvement of both the public and affected families to reduce the stigma surrounding HIV/AIDS. Meanwhile, over the span of 30 years, from 1993 to December of last year, 60 children were diagnosed HIV positive in the country, all of which are mother-to-child transmission cases. Tshering Choden, a member of Lhaksam, said that although mother-to-child transmission has decreased over time, occasional cases still occur. She added that regular and timely checkups can prevent a child from testing HIV positive, even if one or both parents have AIDS. According to Lhaksam, the country has seen improvements in medication and treatment of people living with HIV/AIDS. Individuals living with HIV now takes only a pill per day compared to six pills previously. Today, Bhutan has over 650 people living with HIV/AIDS, with almost 80% of the cases aged between 25 to 49 years. This is Deki Lhazom for BBS News. Farmers in rural villages and monkeys do not see eye to eye. While electric and chain link fencing can keep many wild animals at bay, monkeys are a different challenge altogether. In Punakha's Ginchari Gewog, monkeys have a keen taste for potatoes. Tired of the monkey menace, the farmers of Drachukha are now using tigers to guard their crops against monkeys. Well, not real tigers, but stuffed tigers. And this technique has been successful so far. Just don't tell the monkeys. Our reporter Changa Dorji sent in this report from Punakha. 50-year-old Dorji Lhamo is switching the direction her stuffed tiger faces. The stuffed tiger needs to change direction every other day so that the monkeys do not doubt that it is a dummy. What began as a pilot exercise by Dorji and her husband a few years ago quickly gained popularity in the village. Dorji Lhamo says since they started placing stuffed tigers to guard their crops from monkeys, the couple saw increased harvest. These potatoes are from their recent harvest. Dorji says in the past, she loses all her hard work to the monkeys. གནམ་ལོ་2018ལས་ང་ཨ་ནི་སྟག་འདི། I started to keep stuffed tiger for guarding crops since 2018. Since then, I could harvest my agricultural produce without monkeys destroying them. Monkeys are really scared of the stuffed tiger. They run away screaming into the jungle. ཤོར་སྦེ་ཏེ་ཨ་ནི་སྦེ་སྐད་ཤོར་ཡི་ར་ཁོང་ར་འགྱོ་འགྱོཝ་འདུག་ལགས། A stuffed tiger cost between 2,500 to 3,500 ngultrum. Most villagers in the Chiwog use stuffed tiger to guard their crops from monkeys. They say this trick only works on monkeys. ཧེ་མ་འབདཝ་ད་ལགས་ཏེ་ཀེ་བ། Earlier, monkeys came to our fields damaging potatoes, oranges, tomatoes, and paddy. But now we harvest all this produce without any problem after keeping stuffed tigers in our fields. Otherwise, monkeys came to our fields four to five times a day. Sometimes they came throughout the day and even climbed the roofs of our houses. ཉིནམ་གང་ར་འཐོན་འདུག་ལགས། ཡར་ཐོག་ཁར་ཡར་འཛེགས། ན་ཧིང་འབདཝ་ད་སྤྱ་གིས་འབད་ར་མ་ཚུགས། Since I could not handle the monkeys, I hired one stuffed tiger from my neighbor last year. It helped me a lot to guard crops, so I bought one for myself after seeing the benefit. This time, I did not even lose a single potato to monkeys, thanks to the stuffed tiger. ཐེངས་པོ་གཉིས་གཉིས་རེ་བཙུགས་དགོ་ལགས་ཟེར། Almost all of our crops in Drachukha Chiwog are protected by stuffed tigers. I don't know how it will be in the future, but today it is quite calm. Our crops are protected thanks to the stuffed tiger. Farmers only guard their crops at night against other wild animals, freeing them for other works during the day. Villagers are now planning to buy more of the stuffed tiger to guard their fields against monkeys. དང་པ་ར་སེམས་ཅན་སྟག་འདི་ཏེ་སྐད་རྐྱབ་བཏུབ་ཅིག་ཏེ་ཨ་ནི་ཅིག་ག་དེ་སྦེ་བཟོ་ཚུགས་ག་ཟེར་བའི་གི། I'm thinking about how to make these stuffed tigers roar and about moving the tigers at a push of a remote button. I would like to request the viewers to help Ginchari Gewog if you all have any innovative ideas. ཨིན་པ་ཅིག་འབད་བ་ཅིན་ཏེ་ང་བཅས་ཏེ་ད་ནཱ་གིན་ཤ་རི་རྒེད་འོག་ལུ་ཏེ་རྒྱབ་སྐྱོར་ཅིག་ཏེ་མཛད་གནང་ཟེར། Drachukha Chiwog has about 25 households and is located 12 kilometers away from the Ginchari Gewog center. While most households in the Chiwog have bought stuffed tigers, for some it is beyond their means. Farmers say it is difficult to get the stuffed tigers from the nearby markets. They are also worried about the increasing price of the stuffed tigers. For Changa Dorji in Punakha, this is Sherab Dorji, BBS News. That is it for this week. Thank you for joining us. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. ཨ་ནི་ཅིག་བཞག་གེ་ལགས། ལགས་སོ་ལགས། ཏེ་ཨོ་རྒྱན་ཏེ་མ་བཏུབ་བཏུབ་སྦེ་ཐོན་གནང་ཡི་ལགས། ཕུལ་གནང་ཡི་ལགས། དགོངསམ་མ་ཁྲེལ། ལགས་སོ་ལགས། བཀའ་དྲིན་ཆེ། ནུ་གཅུང་ནངས་པ་ལས་ལོག་ཤུལ་ལས་མཇལ་གེ་མས་ལགས། སྐུ་ཁམས་བཟང་སྦེ། ལགས་སོ་ལགས། ཏེ་ཨོ་རྒྱན་ཏེ་ད་ཧེ་མ་གི་ཚོགས་ལས་བྱུང་མི་བཞེས་ཟེར་ཞུ་དོ་ལགས། ལགས་སོ། དེ་སྦེ་གསུང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ཡང་བསྐྱར་དུ་བསོད་ནམས་དབང་འདུས་ཞུ་དོ་ལགས་ལུ་སྦེ། ལགས་སོ་ལགས། གླིང་བུ་ཁ་ལས་ཨའུ་བསོད་ནམས་དབང་འདུས། ད་ཨའུ་བསོད་ནམས་དབང་འདུས་ཀྱིས་ད་ཅི་བར་མཚམས་ཅིག་མ་བྱོནམ་འོང་ནི་མས། ད་ད་ལྟོ་གོ་སྐབས་ལེན་ད་དེ་སྨོ་ཤིག་ལགས། ཨོ་ལགས། ད་ཅི་བར་མཚམས་མ་བྱོནམ་མེན་མ་ཤེས་ན་ད་ནཱ་ལས་ལུ་ལས་ཅིག་ཞུ་གེ་ཟེར་ཞུ་ནི་ཨིན་ལགས། ད་ལྟོ་འདི་གྲ་སྒྲིག་ག་ནི་མེད་པ་ཨིན་ལགས་ད། དེ་སྦེ་གི་ཏེ་མ་རྫོགསཔ་ཅིག་ཁར་ལུ་ཐོན་གནང་མ་ཤེས། ལགས་ལགས། ངེའི་མཚམས་དང་ཚོགས་འདུ་ཚུ་ཉན་ནི་གི་ཏེ་གནམ་མེད་ས་མེད་ཏེ་དང་འདོད་ཡོད་ཟེར་མས་ལགས། ཏེ་ཨ་ནི་ཏེ་རེ་ཌི་ཡོ་གི་ཐོག་ཁ་ལས་སྦེ་ཉན་གེ་ཟེར་ཞུ་ནི་ལགས་སྦེ། ལགས་ལགས། ང་ད་ལྟོ་ང་གིས་མནོ་བསམ་ནང་ལུ་ག་ནི་ཞབས་ཏོག་ག་ནི་མནོ་བསམ་མ་བཏང་མས་ལགས། ཏེ་ད་མ་ང་གིས་ཨ་ནི་ལས་རིམ་འདི་མཇུག་བསྡུ་མ་རནམ་ལས་ང་གིས་ནཱ་གི་དོན་ལུ་ང་གིས་ཅིག་ཕུལ་གེ་ལགས། ལགས་སོ། བཀའ་དྲིན་ཆེ། དེ་སྦེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས་སྦེ། ལགས་སོ་ལགས། དེ་སྦེ་གོ་སྐབས་ཕུལ་མི་འདི་ལུ་བཀའ་དྲིན་ཆེ་ལགས་ང་ལུ། ལགས་སོ་ལགས། སྐུ་གཟུགས་བཟང་པོ་ལགས། ཡང་ཞབས་ཏོག་མགར་ས་བླ་མའི་སེང་གེ་ཞུ་དོ་ལགས། ལགས་སོ་ལགས། མགར་ས་བླ་མའི་སེང་གེ། ད་མགར་ས་བླ་མའི་སེང་གེ་ད་རེས་གནམ་མེད་ས་མེད་མེ་འབརཝ་ཏེ་འབརཝ་མས་སྨོ་ཤིག་ལགས། ཨིནམ་བཟུམ་ཅིག་འདུག་ལགས། མ་པ་ང་བཅས་ར་གནམ་གཤིས་གནས་སྟངས་འབད་བ་ཅིན་འདི་མེ་འབར་ནི་བཟུམ་ཅིག་མིན་འདུག། ཨ་ཙི་ཨིན་པས། བསིལ་དྲགས་སྦེ་འདུག་སྨོ་ཤིག་ལགས། འདུག་སྨོ་ལགས། ཨིན་པས་ལགས། ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་ད་ག་ཅི་ཐོན་གནང་ནི་འབད་དོ་ལགས་རིག་གསར། ལགས་སོ་ལགས། ད་རེས་ཐུང་ཀུ་ཅིག་ཐོན་གེ་ལགས། ད་ཧ་ལམ་དུས་ཚོད་ཡང་ཚང་ནི་འབད་དོ་སྨོ་ལགས། ད་ག་དེམ་ཅིག་ཚུན་ཚོད་ཨིན་ན་སྨོ་ལགས། ད་དུས་ཚོད་འབད་བ་ཅིན་ལགས། ཆུ་ཚོད་2་དང་སྐར་མ་45དེམ་ཅིག་ཨིན་ལགས། སྐར་མ་50ལགས། ལགས་སོ་ལགས། ལགས་སོ་ཡོད་ལགས་ཡོད། ད་ལྟོ་གོ། ཨིན་རུང་ཡང་ད་ལྟོ་ང་གིས་ད་ཅི་ག་ལེམ་གྱི་ངོས་འཛིན་འབད་མི་མ་བསོད་ནམས་ཉིན་མཚན་འདི་འབད་བ་ཅིན་མོ་གིས་ཞབས་ཕྱི་ཐུང་ཀུ་ཅིག་ཐོན་གནང་ཟེར་ཞུ་དགོ་པས། ད་ང་གིས་ད་ལྟོ་ཐུང་ཀུ་ཅིག་ཐོན་གེ་ལགས། ལགས་སོ་ལགས། གོ་སྐབས་ཕུལ་དོ་ལགས། རང་བླ་མའི་རྒྱབ་ལས་མ་འཐོན་ལས། བུམ་འཛམ་གླིང་ནང་ལུ་ཧེ་ཅི་ཟེར། བུམ་འཛམ་གླིང་ནང་ལུ་ཧེ་ཅི་ཟེར། ཨའི་ཁྲི་བའི་མི་ཆུང་བུམ་ང་ཧིང་ལས་ཕངས། ཨའི་ཁྲི་བའི་མི་ཆུང་བུམ་ང་ཧིང་ལས་ཕངས། མུ་དམ་ཚིག་ཅན་གྱི་མི་ཆུང་འདི། ལུས་འཇམ་འཇམ་སྟ་རེ་བུ་སྐྱེས་ནུག། ལུས་འཇམ་འཇམ་སྟ་རེ་བུ་སྐྱེས་ནུག། ཨའི་ཁྲི་བའི་མི་ཆུང་བུམ་ངེ་ཧིང་ལས་ཕངས། ཨའི་ཁྲི་བའི་མི་ཆུང་བུམ་ངེ་ཧིང་ལས་ཕངས། ལགས་སོ་ལགས། ལགས་སོ་ལགས། ཏེ་ད་མགར་ས་བླ་མའི་སེང་གེ་གིས་འབད་དེ་འབད་ཟེར་རུང་ད་ད་ལྟོ་ལེགས་ཤོམ་སྦེ་ཐོན་གནང་ཡི་ལགས། ལགས་སོ་ལགས། དེ་སྦེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ད་འབདན་འདི་ལོག་སྟེ་བཅའ་མར་གཏོགས་གེ་ཟེར། དུས་ཚོད་ཨ་ཙི་ཅིག་ང་ར་དུས་ཚོད་ཅིག་མ་ཐོབ་ལགས། ད་འབདན་ཨ་ཙི་ཅིག་ཁྲོམ་ཁ་ཁ་ཐུག་འགྱོ་དགོཔ་བཟུམ་ཅིག་འདུག་ཟེར་ཞུ་དོ་ལགས། ཏེ་ཨ་ནི་འབད་ནི་གིས་ད་ང་ལས་རིམ་ཉན་མི་ཚུགས་ལགས། ཨིན་དེ་ར་འབད་ཟེར་རུང་ཏེ་ནངས་པ་གི་ལས་རིམ་ནང་འབད་རུང་ཏེ་ཤུལ་མ་གི་ལས་རིམ་ནང་འབད་རུང་ཏེ་བཅའ་མར་གཏོགས་གེ། ཏེ་ནཱ་གི་གོ་སྐབས་ད་ཅི་ཡང་གོ་སྐབས་གནང་སྟེ་ཚར་གསུམ་གསུམ་རེ་གནང་མི་འདི་ལུ་ཚར་གཉིས་གཉིས་རེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་གེ་ལགས། ལགས་སོ་ལགས། ཏེ་ཤུལ་མ་གི་ལས་རིམ་ཕུལཝ་ད་ཏེ་གཟུགས་བཟང་སྦེ་མཇལ་གེ་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། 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 ག་སོང་དོ་ལགས། ང་ལགས་གོང་མ་ཁྲི་མ་ལགས། ཧེ་མིང་ར་ཨིན་ནུག། ལགས། ཀ་ཏོ་ཞུ་དོ་ལགས། ཁྲོམ་ཁ་ལས། ཁྲོམ་ཁ་ལས་ཨུ་ཀ་ཏོ་ཡ་ལགས། ཨོང་ལགས། ལགས་སོ་ལགས། ཨུ་ཀ་ཏོ་ད་ཅི་ཚར་གཅིག་མཇལ་ཡི་སྨོ་ཤིག་ལགས། ད་ཅི་ཨ་ནི་ཞབས་གྲྭ་གདམ་ཁ་གི་ནང་ཚར་བཅའ་མར་གཏོགས་ཡི་ལགས། ཨིན་ལགས། ཏེ་ད་ལྟོ་རིག་གསར་ག་ཅི་ཐོན་ནི་འབད་དོ་ལགས། ད་དེ་རུང་ད་སྤྲོ་བ་ཅིག་ནི་གི་ཏེ་གོ་སྐབས་ཅིག་ཐོབ་ག་མི་ཐོབ་ག་མནོ་ནི་མི་ལེན་ད་སོ་བའི་ཏེ་ནཱ་ལས་ཕར་ཏེ་བརྒྱུད་འཕྲིན་བཏངམ་ཅིག་ནཱ་ལས་ཕར་ང་ར་འགྱོ་མི་འགྱོ་མ་ཤེས། ཕར་ལས་ཐུག་ད་ནུག། ལགས། གནམ་མེད་ས་མེད་བཀའ་དྲིན་ཆེ། ད་སྤྲོ་བ་ཅིག་ནི་གི་ཏེ་ད་རོགས་བཟུམ་ཅིག་ཏེ་ཚ་ག་མི་ཕོད་ལགས། ལགས། ཁོང་ཨ་རྟག་ར་བཅའ་མར་གཏོགས་མི་བཟུམ་སྦེ་ཏེ་ཨ་ནི་ང་ལུ་སྒུག་ང་ལུ་བཟུང་ཟེར་མི་འདི་ཏེ་ངེའི་རྡོ་རྗེ་གིས་ཨ་ནི་ཐུང་ཀུ་འཐེན་ད་གེ་ལགས། ཨ་ནི་ཅིག་ར་ཅིག་འོང་ཡི་ལགས། ལགས་སོ་ལགས། ཏེ་གོ་སྐབས་ཕུལ་དོ་ལགས། འོ་ལེགས་ཤོམ་སྦེ་གོ་སྐབས་ལེན་ཏེ་གི་སྦེ་བཀའ་དྲིན་བསྐྱང་གནང་ཤིག་ལགས། ལགས་སོ། ང་ལུ་སྒུག་ང་ལུ་སྒུག་ང་ལུ་བཟུང་ མི་ཁར་བཞག་པའི་བུམ་ཆེན་གྱི། དགའ་གསུམ་རྟེན་འབྲེལ་འགྱོ་ད་ལུ། ངེའི་སེམས་རང་དབང་མེད་པར། ཤོར་དོ་ཤོར་དོ་ངེའི་སེམས། ཤོར་དོ་ཤོར་དོ་ངེའི་སེམས། ང་ལུ་སྒུག་ང་ལུ་སྒུག་ཧ་ལས་པའི་ཡིད་ཆེས་པའི། མགྱོགས་པ་མགྱོགས་པ་མ་འགྱོ་ས། ས་སྟེང་འདི་ལས་འགྱོ་མི་ཐེག། ཁྱེད་བཟུམ་ད་ལས་མ་གཏོགས། ཨ་ཙི་འབད་རུང་སྒུག་ན། ཨ་ཙི་འབད་རུང་སྒུག་ན། ང་ལུ་སྒུག་ང་ལུ་སྒུག་བློ་ཕམ་མེད་སེམས་ཤུགས་མེད། དགའ་བའི་ཆ་རོགས་བུམ་ཆེན་གྱིས། འཛམ་གླིང་སྐོར་ར་རྐྱབ་མ་བཅུག། དགའ་བའི་སེམས་ཅན་མ་མཐོང་། ནོར་བའི་སྡུག་བསྔལ་ཁྱེར་དོ། ནོར་བའི་སྡུག་བསྔལ་ཁྱེར་དོ། ཤར་གྱི་ན། ལགས་ལགས། ད་ང་བཅས་ཀྱི་ཨའུ་ཀ་རྡོར་ད་རེས་གནམ་མེད་ས་མེད་སེམས་འཁྲུལ་ཏེ་གི་མེན་སྨོ་ཤིག་ལགས། གནམ་གཤིས་གནས་སྟངས་དང་འཁྲིལ་ཏེ་གི་ཨིན་ལགས། ལགས་སོ་ལགས། ཏེ་དེ་སྦེ་སེམས་འཁྲུལ་ཏེ་གི་མ་བཞུགས་མས་ལགས། ཨ་ལགས། ད་ང་ར་འདི་ལེགས་ཤོམ་སྦེ་ར་མ་འཁྲུལ་ལགས། ད་ཨ་ཙི་གནམ་གཤིས་གནས་སྟངས་ཅིག་ཨ་ནི་སྦེ་གནས་སྟངས་དང་འཁྲིལ་ཏེ་གི་ཨ་ནི་ཞབས་བྲོ་འཐེན་ད་པས་ལགས། ལགས་སོ་ལགས། ཏེ་བཅའ་མར་གཏོགས་མི་འདི་ལུ་བཀའ་དྲིན་ཆེ་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། བཟང་པོ་ལགས། ག་སོང་དོ་ལགས། པདྨ་དགའ་ཚལ་ལས་བློ་གྲོས་ཞུ་དོ་ལགས་ཅོ། བློ་གྲོས་ལགས། པདྨ་དགའ་ཚལ་ལས་བློ་གྲོས་མེན་སྨོ་ལགས། ཞུ་དོ་ལགས་ཅོ། ཏེ་ཕར་པདྨ་དགའ་ཚལ་ལུ་ག་ཅི་མཛད་དོ་ལགས། ད་རེས་ནངས་པ་འདི་ལཱ་ཨ་ནི་དགེ་རྩ་གི་གཡུས་མ་དང་གཅིག་ཁར་ཞུ་དོ་ལགས། ལགས་སོ་ལགས། ཏེ་དགེ་རྩ་གི་ཕྱག་ལཱ་མཛད་དེ་གི་བཞུགས་ནུག་སྨོ་ལགས། ཨིན་ལགས་ཅོ། ལགས་སོ་ལགས། ཏེ་ད་རེས་རིག་གསར་གྱི་གླུ་གཞས་ག་ཅི་ཐོན་གནང་ནི་འབད་དོ་ལགས། རིག་གསར་ཡར་གནམ་ལས་འཕུར་བའི་བྱ་ཟེར་མི་འདི་ཐོན་དགོ་ཅི་ཐོན་དགོ་པས་ལགས། ལགས་སོ་ལགས། ཏེ་ད་ཡར་གནམ་ལས་འཕུར་བའི་བྱ་འདི་ཁྱོད་ཨིན་ཟེར་མི་སྨོ་ལགས། ལགས། ད་བི་བེ་རུ་ཏེ་ཅིག་སྐད་འདི་མེད་ལགས། ཨིན་རུང་ཏེ་སྤྲོ་བའི་ཐོག་ལས་བཅའ་མར་གཏོགས་ཡི་ཟེར་ཞུ་དོ། ཁྱད་མེད་ཁྱད་མེད་ལགས། ཏེ་གོ་སྐབས་ལེན་ཏེ་གི་སྦེ་བཀའ་དྲིན་བསྐྱང་གནང་ཤིག་ལགས། ཡར་གནམ་ལས་འཕུར་བའི་བྱ་འདི། མར་ས་ཁ་གནམ་མཆོང་ག། ང་ཀོ་ཤ་འགྱོ་མི་བུམ་ཆེན། ལོ་འདི་ར་གནམ་ཐོན་ག། ང་ཀོ་ཤ་འདི་ཤུལ་ལུ། མི་ཚེ་ཁོང་ར་མིན་འདུག། ང་ཀོ་ཤ་འདི་ཤུལ་ལུ། མི་ཚེ་ཁོང་ར་མིན་འདུག། སྐབས་སྐབས་སུ་ངེའི་གདོང་ཁར་ཡུ་ཡུ་སྦེ་འགྱོ་ད། ངེའི་སེམས་འདི་རང་དབང་མེད་པར་ཤོར་མི་འགྱོ། ག་དེ་སྦེ་ཨིན་ན་སྨོ། ཧ་གོ་ར་མ་ཚུགས། སེམས་ཤོར་བའི་དོན་དག་འདི། ཡར་གནམ་ལས་འཕུར་བའི་བྱ་འདི། མར་ས་ཁ་གནམ་མཆོང་ག། ང་ཀོ་ཤ་འགྱོ་མི་བུམ་ཆེན། ལོ་འདི་ར་གནམ་ཐོན་ག། ང་ཀོ་ཤ་འདི་ཤུལ་ལུ། མི་ཚེ་ཁོང་ར་མིན་འདུག། ང་ཀོ་ཤ་འདི་ཤུལ་ལུ། མི་ཚེ་ཁོང་ར་མིན་འདུག། ལགས་སོ་ལགས་ཅོ། ལགས་སོ་ལགས། ད་བློ་གྲོས་ཏེ་ད་གནམ་ལས་འཕུར་བའི་བྱ་འདི་ལོག་འཕྲལ་མགྱོགས་ར་ད་ ད་ས་ཁ་ལུ་འཕྱང་འོང་ཟེར་ཞུ་ནི་ལགས། ཏེ་མར་ཆ་ར་ཙན་དན་ཤིང་འབད་དེ་འབད་ས་ཅིག་རུང་ད་སྒྲིང་སྒྲི་སྦེ་ཕར་མར་རླུང་གིས་ཕར་གཡུག་ཚུར་གཡུག་སྦེ་མར་བྱ་འདི་ལུ་ལེགས་ཤོམ་སྦེ་སྒུག་སྟེ་ཞུ་དོ་ལགས། ལགས་སོ་ལགས། ཏེ་དེ་སྦེ་གསུང་གནང་མི་འདི་ལུ་ཧིང་ནང་མི་ཁ་ལས་ར་བཀའ་དྲིན་ཆེ་ལགས་ཅོ། ལགས་སོ་ལགས། བཅའ་མར་གཏོགས་མི་འདི་ལུ་བཀའ་དྲིན་ཆེ་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སོང་དོ་ལགས། ཧ་ལས་བསོད་ནམས་མ་ཞུ་དོ་ལགས། ལགས་སོ་ལགས། བསོད་ནམས་དབང་མོ་ཏེ་ཧ་ལས་ཏེ་ག་ཅི་མཛད་དོ་ལགས་ཧ་ལུ། དེ་བར་དེ་ལགས་ཆབ་ཆབ་རྒྱང་བསྒྲགས་ཅིག་ཨིན་མས་དེ་ལགས། ལགས་སོ་ལགས། ཏེ་ཧ་ལས་ཏེ་ད་ལྟོ་ཆབ་ཆབ་དེ་གི་ར་འདུག་སྨོ་ཤིག་ལགས། ཡོད་ལགས། ལགས་སོ་ལགས། ཏེ་ད་རིག་གསར་གྱི་གླུ་གཞས་ག་ཅི་ཐོན་གནང་ནི་འབད་དོ་ལགས། རིག་གསར་གླུ་གཞས་ཐུང་ཀུ་འཐེན་གེ་ལགས། ལགས་སོ་ལགས། ཏེ་ཐུགས་སྤྲོ་བའི་སྒོ་ལས་འཐེན་གནང་ཤིག་ལགས། གོ་སྐབས་ཕུལ་དོ་ལགས། ལགས་སོ་ལགས། ད་ནཱ་མིག་གིས་མ་མཐོང་ལ་ནི་རྒྱ། རྒྱུན་སྐམ་གྱི་མ་ཧེ་ས་ཐག་རིང་པའི། རྒྱུན་སྐམ་གྱི་མ་ཧེ་ས་ཐག་རིང་པའི། ང་ཁྱེད་ལུ་དགའ་བའི་གཏམ་ཅིག་སླབ་གེ་ཟེར། ཨའི་དགའ་ས་གདོང་ཁོ་རྐྱབ་ནི་མིན་འདུག་སྨོ། ཕ་ལ་ད་ལུང་གི་ཅི་འདི་ང་ཅི་ནི། ལི་འདི་ས་ཡམ་ཅི་འདི་ནི་མིན་འདུག་སྨོ། ཕུ་ན་ཤོ་འབྲུ་རང་ལུ་མིན་འདུག་སྨོ། བདེན་སེམས་ཀྱིས་མ་ཁྱབ་མི་ལུང་པ། བདེན་སེམས་ཀྱིས་མ་ཁྱབ་མི་ལུང་པ། ང་དགའ་ཅི་ལེ་ཅི་མ་ད་མི་ན་མོ། ང་ད་ཕུ་དུང་ངལ་ནང་ལུ་སྡོད་དགོ་པས། ཨིན་མེན་ཆུ་དུམ་བུའི་ནང་གི་མེ་ཏོག་ཁྱོད། ཁྱེད་སོ་ཁ་མ་ཤ་ཤ་ནི། ཁྱེད་སོ་ཁ་མ་འགྱུ་ཤ་ནི་དགའ་མོ། བདེན་པའི་སྙིང་གི་སེམས་ཁ་ཁྱེད་ར་ཐིམ་པས། འཁོན་ཁོ་བའི་མི་ཀ་ཁྱེད་ར་ཁོ་མེད། འཁོན་ཁོ་བའི་མི་ཀ་ཁྱེད་ར་ཁོ་མེད། ཁྱེད་མི་ཡི་ལུང་པ་ཡི་རིམ་འདི་མི་འདི། ཨའི་མནོ་བསམ་མ་བཏང་འགྱོ་བ་ལུ་ན་མེད། དགའཝ་མི་ཚེ་ནི་ལམ་འདྲ་བའི་འཛམ་གླིང་ན། བདེན་བདེ་བ་མེད་པ་ཡམ་ཅི་བདེ་གེ་མོ། བདེན་བདེ་བ་མེད་པ་ཡམ་ཅི་བདེ་གེ་མོ། ལགས་སོ་ལགས། ལགས་སོ་ལགས། ཏེ་ཨའུ་བསོད་ནམས་ཀྱིས་ཏེ་ལེགས་ཤོམ་སྦེ་འཐེན་གནང་ཡི་ལགས། བཅའ་མར་གཏོགས་མི་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ལགས་སོ་ལགས། ལགས་སོ་ལགས། ཏེ་ད་རྒྱང་བསྒྲགས་གཟིགས་མི་ཡོངས་ད་ལྟོ་བཟུམ་ཅིག་འབད་བ་ཅིན་རིག་གསར་གྱི་འཐེན་ནི་གི་ལས་རིམ་གྱི་ཐེངས་དང་པ་འདི་དེམ་ཅིག་སྦེ་མཇུག་བསྡུཝ་ཨིན་ཟེར་ཞུ་ནི་ལགས། ཏེ་ད་ད་ཅི་གླིང་བུ་ཁ་ལས་ཨའུ་བསོད་ནམས་དབང་འདུས་ཀྱིས་ང་ལུ་ཞབས་ཁྲ་ཅིག་འཐེན་གནང་ཟེར་དེ་སྦེ་གསོལ་འདེབས་འབད་དེ་ཏེ་གོ་སྐབས་ཅིག་ལེན་ཏེ་གིས་སྦེ་ཏེ་རང་སྐད་མེད་དེ་འབད་ས་ཅིག་རུང་ད་ཨའུ་བསོད་ནམས་དབང་འདུས་དང་ཨའུ་བསོད་ནམས་དབང་འདུས་ཀྱི་ཚའོ་གསརཔ་ཅིག་འདི་ཚུ་ལུ་གིས་དེ་སྦེ་ཕུལ་དོ་ཟེར་ཞུ་ནི་ལགས། ཏེ་ངེ་གི་སྐད་འདི་ལུ་ཏེ་ད་རྒྱང་བསྒྲགས་གཟིགས་མི་ཡོངས་ཐུགས་ཀྱིས་བཟོད་པ་བཞེས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་དོ་ལགས། དུས་ཕལ་ཅིག་གི་ཤེས་དགོ་ཡ། ཁྱོད་ཀྱིས་འབད་ཚེ་ཞིམ་མི་ཞིམ། སེམས་དགའ་བའི་མི་གིས་སླབ་པ་ལས། ཟས་ག་ཅི་ཟ་རུང་བྲོ་ཆེ་བས། ལགས་སོ་ལགས། ཏེ་ད་ལྟོ་ཨེམ་ཅིག་སྦེ་བཞག་གེ་ཟེར་ཞུ་དོ་ལགས། ཏེ་ད་ད་ནི་ཞབས་ཁྲ་འདི་ཨའུ་བསོད་ནམས་དབང་འདུས་ཀྱི་དོན་ལུ་ཨིན། ཏེ་ད་ཤུལ་མ་གི་ལས་རིམ་ཕུལཝ་ད་ཏེ་ གཟུགས་བཟང་སྦེ་མཇལ་གེ་ལགས། ཏེ་ད་ད་ལྟོ་བཟུམ་ལགས་སོ་ལགས། ཏེ་ད་ད་ལྟོ་བཟུམ་ཅིག་འབད་བ་ཅིན་ཉི་མ་གི་ཆུ་ཚོད་2་བརྡུང་སྟེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་ཉི་མ་གི་ཆུ་ཚོད་2་ཀྱི་ལས་རིམ་འདི་འབད་བ་ཅིན་རྒྱལ་རབས་ཀྱི་ལས་རིམ་ཨིན་ཟེར་ཞུ་ནི་ལགས། ཏེ་ད་རེས་ང་བཅས་རྒྱལ་རབས་ཀྱི་ལས་རིམ་འདི་ནང་ལུ་འབད་བ་ཅིན་ང་བཅས་ར་དྲིན་ཅན་གྱི་ཕམ་ལུང་བསྟན་ཅན་གྱི་རྒྱལཔོ་མི་དབང་འབྲུག་རྒྱལ་བཞི་པ་འཇིགས་མེད་སེང་གེ་དབང་ཕྱུག་མཆོག་གི་མཛད་རྣམ་གྱི་ལས་རིམ་ནང་ལུ་ལེའུ་བཞི་པའི་གི་ལེའུ་བཞི་པ་འདི་ཕུལ་ནི་ཨིན་ཟེར་ཞུ་ནི་ལགས། ཏེ་ད་ལས་རིམ་གསན་གནང་ཟེར་ཞུ་དོ། ཏེ་ད་ད་རེས་ཉི་མ་ཏེ་ད་ནཱ་ལས་མར་ད་ང་བཅས་ད་ནཱ་ལས་མར་ད་ངེའི་ཆ་རོགས་བཀྲ་ཤིས་ཆོས་སྐྱིད་ཀྱིས་ད་ལས་རིམ་ཚུ་རིམ་པ་བཞིན་དུ་འགོ་འདྲེན་འཐབ་སྟེ་གི་སྦེ་ཕུལ་འོང་། ཏེ་ལེགས་ཤོམ་སྦེ་ཉན་གསན་གནང་ཟེར་ཞུ་དོ། ཏེ་ད་མར་ཆུ་ཚོད་6་གི་ལས་རིམ་ཕུལཝ་ད་ཏེ་ག་ར་གཟུགས་བཟང་སྦེ་མཇལ་གེ། བཀའ་དྲིན་ཆེ་ཟེར་ཞུ་གེ་ལགས། ད་བཞི་པ་རྒྱལ་སྲས་མཆོག་སྐུ་ཡོན་ལུ་སྦྱངས་པ་མཛད་པའི་གི་སྐོར་ལས་གསལ་བཤད་ཞུ་བ་ཅིན། རྒྱལ་སྲས་དམ་པ་དགུང་ལོ་ཆུང་ཀུའི་སྒང་ལས་ཕྱི་ནང་གི་སྐུ་ཡོན་ཚུ་དངུལ་རྩིས་བློན་པོ་བགྲེསཔ་གྱོང་པའི་རྡོ་རྗེ་ཚེ་རིང་དང་བླམ་པདྨ་ལ་ཤཱ་མི་ལ་སོགས་པ་ཕྱི་ནང་གི་ཤེས་ཡོན་མཁས་པ་ཚུ་ལས་བཞེས་པའི་གི་ཤུལ་ལས་སྤྱི་ལོ་1963་དེ་ཅིག་ཁ་ལས་རྒྱ་རྡོ་རྗེ་གླིང་གི་སློབ་གྲྭ་སེན་ཇོ་སེབ་ལུ་ཕེབས་ཏེ་ལོ་ངོ་དག་པ་ཅིག་ཕྱག་དཔེ་གསན་ནུག། རྒྱལ་པོའི་སྲསམོ་ཨ་ཞེ་བདེ་ཆེན་དབང་མོ་ཕྱག་དཔེ་རྡོ་རྗེ་གླིང་དང་དེ་ལས་ཨ་ཞེ་བསོད་ནམས་ཆོས་སྒྲོན་རྡོ་རྗེ་གླིང་ནོར་མ་བུ་མོའི་སློབ་གྲྭ་ནང་ཕྱག་དཔེ་གཟིགས་པའི་གི་སྐབས་ཕྱག་ཞུ་སྟེ་ཞག་སྐྱིད་དགའ་དང་དེ་ཡོདཔ་ཅིག་སྡོད་ནུག། རྒྱལ་སྲས་ཚུ་རྡོ་རྗེ་གླིང་ལུ་ཕྱག་དཔེ་གཟིགས་པའི་གི་སྐབས་ལུ་ཕྱག་ཞུ་མི་ཞག་སྐྱིད་དགའ་གིས་སླབ་དོ་བཟུམ་ཨིན་པ་ཅིན་ཏེ་མང་ཤོས་རྒྱལ་སྲས་ཚུ་སློབ་གྲྭ་ནང་བྱོན་དགོ་དོ་ཡོདཔ་ཨིན་རུང་ངལ་གསོ་གི་སྐབས་འབྲུག་ལུ་གསོལ་ཚོགས་རེ་དྲངས་པའི་གི་དོན་ལུ་དང་སྐུ་ངལ་སྦེ་བཞུགས་པའི་གི་དོན་ལུ་ཏེ་རྡོ་རྗེ་གླིང་ག་བར་ནར་ཟེར་ས་ལུ་གཟིམ་ཆུང་གླ་ཁར་ལེན་ཏེ་སྦེ་ཁོ་དང་དེ་ཡོདཔ་དེ་ནང་སྡོད་དེ་སྦེ་ངལ་གསོ་གི་སྐབས་ལུ་ཏེ་འབྲུག་པའི་གི་གསོལ་ཚོགས་རེ་བཟོ་སྟེ་དྲངས། བཀྲ་ཤིས་དྲག་མཆོད་ཀྱི་མཐའ་མ་དང་ཊའུན་ཧོལ་ལུ་གློག་བརྙན་རེ་གཟིགས་པར་བྱོན་པའི་གི་སྐབས་ལུ་ཕྱག་ཞུ་སྟེ་འགྱོ་ནི་དེ་ཏེ་ཁོ་གི་ལག་ཁྱེར་ཨིན་ཟེར་སླབ་ཨིན་མས། སློབ་གྲྭ་དེ་ཚུ་ནང་ལུ་སྒྲིག་ཁྲིམས་རྒྱལ་སྲས་དང་མི་སྐྱ་གཞན་གྱི་ཨ་ལུ་ཁྱད་པར་མེད་པར་སྒྲིག་བཟུང་དགོ་དོ་ཡོདཔ་ཨིན་རུང་ཏེ་མི་དབང་མངའ་བདག་རིན་པོ་ཆེ་ཞབས་ལས་འཕྲལ་འཕྲལ་སློབ་དཔོན་ཚུ་ལུ་གསོལ་རས་བུམ་ཐང་ལུ་འཐབ་པའི་གི་ཡ་ཁྲ་རེ་རེ་ཁོང་ལུ་བཀལ་བར་བྱུང་བའི་སྐབས་ཁོང་སློབ་དཔོན་ལེ་ཤ་ཅིག་གིས་ང་བཅས་སློབ་གྲྭའི་གི་སྒྲིག་ཁྲིམས་ཨིན་ནི་དེ་གིས་ཏེ་རྒྱལ་སྲས་ཚུ་ལུ་ལོགས་སུ་ཞབས་ཏོག་ཞུ་ཐབས་མེད་རུང་ཏེ་མངའ་བདག་རིན་པོ་ཆེ་ཞབས་ལས་ཨ་རྟག་ར་གསོལ་རས་ཞུ་ཡི་གི་སྐབས་བློ་མ་བདེཝ་སྦོམ་བྱུང་མས་ཟེར་སླབ་ནི་འདུག་ཟེར་ཨིན་མས། སྤྱི་ལོ་1962་ལུ་ཏེ་རྒྱ་ནག་དང་རྒྱ་གར་རྒྱལ་ཁབ་གཉིས་ཆད་ལྟ་འགོ་བཙུགས་ནི་དེ་གིས་རྒྱ་ནག་གི་དམག་མི་ཚུ་རྡོ་རྗེ་གླིང་ལས་མའིལ་30་གི་ས་ཁར་ནགས་ཐོག་ལས་རྒྱབ་ཁར་ལྷོད་ཡོདཔ་མ་ཚད་ནམ་མཁའ་ལས་འབད་དེ་ཤི་ལི་གུ་རི་རྒྱ་མིའི་དམག་མི་ཚུ་ཟིན་ནི་ཨིན་པས་ཟེར་བའི་གི་གནས་ཚུལ་གོ་ནི་དེ་གིས་སློབ་གྲྭའི་གི་འགོ་འདྲེན་པ་ཚུ་གིས་རྒྱལ་སྲས་རྡོ་རྗེ་གླིང་ལུ་མ་བཞག་པ་ཅིན་དྲག་ནི་ཨིན་པས་ཟེར་བའི་གི་ཞུ་བ་འབད་བའི་ཁར་ལུ་རྒྱལ་ཁབ་ནང་ན་ཡང་རྒྱལ་ཕྲན་གཉིས་ཀྱི་བར་ན་མཐུན་ལམ་གུ་སྐྱོན་ཨ་ཙི་རེ་བྱུང་དོ་ཡོདཔ་ལས་གནས་སྟངས་དེ་བཟུམ་མའི་གི་གྲལ་ཁར་རྒྱལ་སྲས་མི་བཞག་པའི་གི་ཐུགས་ཐག་རྒྱལ་ཡུམ་གྱིས་བཅད་དེ་གནས་སྐབས་དྲག་ཤོས་དེ་ར་རྒྱལ་སྲས་ཕྱག་དཔེ་གཟིགས་པར་ཕྱི་རྒྱལ་ལམ་འགྲོ་ལུ་བཏང་ནི་ཨིནམ་མཁྱེན་ཏེ་སྦེ་དགུང་ལོ་11་བཞེས་པའི་གི་སྤྱི་ལོ་1965་ལུ་ཏེ་རྒྱལ་སྲས་ལམ་འགྲོ་ལུ་ཏེ་བཏང་གནང་ནུག། དེ་གི་ཧེ་མ་རྒྱལ་སྲས་དགུང་ལོ་9་དེ་ཅིག་བཞེས་པའི་གི་སྐབས་ལས་སྤྱི་ལོ་1964་གི་ལོ་རྒྱལ་བཙུན་གཉིས་ཆ་ར་ཏེ་ཀ་ལི་ཀ་ཏ་ལུ་གཟིགས་སྐོར་གནང་སྟེ་རྒྱལ་སྲས་ལོན་ཌོན་ལུ་ཕྱག་དཔེ་གཟིགས་པར་བཏང་པ་ཅིན་ལོན་ཌོན་ལུ་སློབ་གྲྭ་ལེགས་ཤོམ་ག་ཡོད། རྒྱལ་སྲས་ཀྱི་དོན་ལས་འོས་འབབ་ཅན་གྱི་སློབ་གྲྭ་ག་བཟང་ཚུ་རྒྱལ་ཡུམ་གྱིས་སྦེ་དབྱེ་ཞིབ་རྩད་གཅོད་མཛད་ནུག། རཱཇ་བྷ་ཝན་ལུ་ཏེ་ཇོ་ན་ཐན་གྲེཊ་སན་ཕ་སྤད་གཉིས་དང་ཕྱད་དེ་སྦེ་ཏེ་ལོན་ཌོན་སློབ་གྲྭའི་གི་སྐོར་ལས་གནས་ཚུལ་ལེགས་ཤོམ་ཅིག་ཁོང་ཕ་སྤད་གཉིས་ལས་གསན་ཡི་ཟེར་མས། ཤུལ་ལས་ཏེ་རྒྱལ་སྲས་ལོན་ཌོན་ལུ་ཕྱག་དཔེ་གཟིགས་པའི་གི་སྐབས་ལུ་ཏེ་འབྲུག་པའི་གི་བུ་ཚུ་རྡོ་རྡོ་ཟེར་མི་ཅིག་ཕྱག་ཞུ་སྟེ་སྦེ་ཏེ་ལོན་ཌོན་ལུ་སྡོད་ནུག། རྡོ་རྡོ་དང་རྒྱལ་སྲས་གཉིས་བྲི་ཊིཤ་འབྲིང་རིམ་སློབ་གྲྭ་ནང་ལུ་ལོ་ངོ་4་ཕྱག་དཔེ་གཟིགས་ཏེ་བཞུགས་མི་དེ་གིས་ཏེ་རྒྱལ་སྲས་ལུ་གཞན་དང་མ་འདྲ་བའི་གི་ཁེ་ཕན་སྦོམ་བྱུང་བའི་གི་རྒྱུ་མཚན་ཡང་ཕྱི་ལུགས་ཀྱི་ལམ་སྲོལ་གོམས་འདྲིས་ཐོབ་པའི་ཁར་ལུ་རང་གི་ཡབ་ཡུམ་དང་རྒྱལ་ཁབ་དང་མ་བཟུང་སར་བཞུགས་དགོཔ་བྱུང་བའི་གི་སྐབས་ལུ་རང་མགོ་འདྲོངས་ནི་ལུ་ལྕོགས་གྲུབ་ཐེབས་ཅིག་ར་ཐོབ་དོ་ཡོདཔ་ཨིན་མས། རྒྱལ་སྲས་ལོན་ཌོན་ལུ་ཕྱག་དཔེ་གཟིགས་པའི་གི་སྐབས་ལུ་སློབ་གྲྭ་དང་མཐུན་རྐྱེན་ལ་སོགས་པ་ཏེ་ག་ཅི་དེ་ཅིག་ལེགས་ཤོམ་ཡོད་རུང་རང་གི་རྒྱལ་ཁབ་དང་ཡབ་ཡུམ་གཉིས་དང་ཁ་བྱལ་ཏེ་བྱོན་ནི་ལུ་ ཐུགས་གཏིང་ལས་ར་མ་མཉེས་པར་ཚར་གཅིག་ཀ་ལི་ཀ་ཏ་ལས་ཏེ་བོམ་བའི་ལུ་འཕུར་ཏེ་སྦེ་ཏེ་བོམ་བའི་ལས་སྦེ་ལོན་ཌོན་ལུ་འཕུར་དགོཔ་ཨིན་རུང་ཏེ་གནམ་གྲུ་གི་དུས་ཚོད་རན་པའི་གི་སྒང་ལས་རྒྱལ་སྲས་ཀྱིས་གནས་མ་ཚོར་རྫུན་བཏབ་སྟེ་སྦེ་བཞེངས་མ་བཏུབ་པར་གནམ་གྲུ་ཐལ་ནི་དེ་གིས་ཕྱག་ཞུ་སྟེ་འགྱོ་མི་ཀུན་དགའ་ནང་དོག་སྟེ་སྦེ་མངའ་བདག་རིན་པོ་ཆེ་ལུ་སྙན་ཞུ་བསྐྱལ་དགོཔ་ཐོན་ནུག། གནས་ཚུལ་འདི་མངའ་བདག་རིན་པོ་ཆེ་གིས་གསན་པའི་གི་སྐབས་རྗེ་མི་འགྱོ་འདོད་མེད་པ་ཅིན་ལོག་ཤོག་ཟེར་སླབ་ཟེར་བཀའ་གནང་རུང་རྒྱལ་ཡུམ་གྱི་ཐུགས་ལས་ཨིན་པ་ཅིན་ད་ལྟོ་ང་བཅས་བུ་གཅིག་ལས་མེད་མི་དང་ཡུདཔ་ཐེངས་ཅིག་ཁ་བྱལ་བའི་གི་ཚ་གྱང་ཡོད་རུང་རྒྱལ་སྲས་ཁོ་རའི་གི་དོན་ལས་ཨིན་ཅི་མིན་ཅི་ལོན་ཌོན་ལུ་ཕྱག་དཔེ་འཕྲོ་མཐུད་དེ་གཟིགས་དགོ་ཟེར་གསུངས་དོ་ཡོདཔ་ཨིན་མས། རྒྱལ་སྲས་ཀྱི་སྐུ་ཡོན་གྱི་སྐོར་ལས་ཡབ་ཡུམ་གཉིས་དགོངས་པ་མ་མཐུན་པའི་གི་རྒྱུ་མཚན་ཡང་རྒྱལ་ཡུམ་གྱིས་ཨིན་པ་ཅིན་ཏེ་ལོན་ཌོན་ལས་འཛམ་གླིང་སྤྱི་ལུགས་རིག་གསར་སྐུ་ཡོན་ལུ་མཁས་པ་སྦྱང་དགོཔ་འདི་གནམ་མེད་ས་མེད་རྒྱལ་ཁབ་དང་རྒྱལ་སྲས་གཉིས་ཆ་རའི་གི་དོན་ལས་ཏེ་གལ་ཆེན་ཨིན་ཟེར་ཐུགས་བཞེད་གནང་སྟེ་སྦེ་རྒྱལ་སྲས་སྐུ་ཡོན་མཐིལ་ཕྱིན་གནང་ཞིནམ་ལས་ཏེ་འབྲུག་ལུ་ལོག་དགོཔ་སྦེ་ཨིན་རུང་ཡབ་རྒྱལ་པོ་གི་ཐུགས་བཞེད་ལས་ཕྱི་ལུགས་ཀྱི་སྐུ་ཡོན་མཐིལ་ཕྱིན་སྦྱངས་ཏེ་བཞུགས་པའི་གི་དུས་ཚོད་མེདཔ་མཁྱེན་ཏེ་ཁོ་ར་དགོངས་པ་མ་རྫོགས་པའི་གི་ཧེ་མ་འབྲུག་རྒྱལ་ཁབ་ཀྱི་ཐུན་མོང་མ་ཡིན་པའི་གི་ཁྱད་ཆོས་རང་ལུགས་རིག་གཞུང་ལུ་སྦྱངས་པ་མ་མཛད་པ་ཅིན་ཧང་སྟོང་མ་རྒྱལ་ཁབ་སྐྱོང་དགོཔ་བྱུང་བའི་གི་སྐབས་ཏེ་རང་ལུགས་ཀྱི་འགྲོ་སྟངས་ཙམ་ཡང་རྒྱལ་པོ་གིས་མ་མཁྱེན་ནི་འདི་ཧ་ཅང་གི་ཐབས་ཆག་པའི་གི་གཞི་ཅིག་འོང་ནི་ཨིན་པས་མནོ་སྟེ་ཡབ་ཡུམ་གཉིས་ཏེ་རྒྱལ་སྲས་ཀྱི་སྐུ་ཡོན་གྱི་སྐོར་ལས་མ་འགྲིག་པའི་གི་རྒྱུ་རྐྱེན་དེ་སྦེ་བྱུང་ནུག། ལྷག་པར་དུ་མི་དབང་མངའ་བདག་རིན་པོ་ཆེ་ཁོ་རའི་གི་དུས་ཚོད་སོ་ཀའི་ཉི་མ་བཞིན་དུ་འགྲིབ་ཅི་ར་འགྱོཝ་ཨིནམ་ཁོ་ར་གིས་དྭངས་འཕྲོས་འཕྲོས་སྦེ་མཁྱེན་ཏེ་ཏེ་ཁོ་རའི་གི་དགོངས་བཞེད་དང་དམིགས་ཡུལ་མཛད་པ་རྗེས་སུ་སྐྱོང་དགོཔ་དང་འཕྲལ་ཕུགས་གཉིས་ཀྱི་སྤྱི་དོན་སྒྲུབ་དགོཔ་ཚུ་ཧིང་སངས་ས་སྦེ་རྒྱལ་སྲས་ལུ་ཏེ་དགོངས་པ་ཕོག་དོ་བཟུམ་ཐུགས་ཡིད་གཅིག་འདྲེས་བཟོ་གནང་ནི་འདི་ཏེ་གནས་སྐབས་ཀྱི་སྐུ་ཡོན་ལས་གལ་ཆེཝ་ཨིནམ་མཁྱེན་ཏེ་སྦེ་ཏེ་རྒྱལ་སྲས་ཕྱི་རྒྱལ་ལོན་ཌོན་ལུ་ཏེ་ལོ་ངོ་བཞི་ཕྱག་དཔེ་གཟིགས་ཏེ་སྦེ་སྤྱི་ལོ་1967གྱི་ལོར་ལོག་འབྲུག་ལུ་ཕེབས་པའི་གི་ཉིནམ་ལས་ཡབ་རྒྱལ་པོ་མཆོག་གིས་ཡུདཔ་ཐེངས་ཅིག་ཡང་ཁ་བྱལ་ཏེ་མ་བཞག་པར་ཡབ་སྲས་གཉིས་གཅིག་གིས་གཅིག་ལུ་ཐུགས་བརྩེ་ཚད་མེད་བསྐྱངས་ཏེ་ཐ་ན་གསོལ་ཚོགས་ཙམ་ཡང་རྒྱལ་སྲས་མེད་པ་ཅིན་ཏེ་རྒྱལ་པོ་གིས་མི་བཞེས། ཡབ་རྒྱལ་པོ་མེད་པ་ཅིན་རྒྱལ་སྲས་ཀྱིས་མ་བཞེས་པར་སྒུག་སྟེ་བཞུགས་པ་ལ་སོགས་པའི་གི་བརྩེ་བ་མཛད་དེ་སྦེ་བཞུགས་ནུག། རྒྱལ་སྲས་ཀྱི་སྐུ་ཡོན་གྱི་སྐོར་ལས་ཕྱག་ཞུ་མི་ཀུན་དགའ་གིས་སླབ་དོ་བཟུམ་ཨིན་པ་ཅིན་རྒྱལ་ཡུམ་གྱིས་རྒྱལ་སྲས་ཕྱག་དཔེ་གཟིགས་པར་ཕྱི་རྒྱལ་ལུ་ཨིན་ཅི་མིན་ཅི་བྱོན་དགོ་པས། ཏེ་ཡབ་རྒྱལ་པོ་གིས་ཨུ་ཚུགས་མ་རྐྱབ་པར་རྒྱལ་སྲས་ཕྱག་དཔེ་ལུ་དང་འདོད་མེདཔ་བཟོ་མི་རྒྱལཔོ་ཁོ་ར་ཨིན་པས་ཟེར་ཞུ་ནི་དེ་གིས་ཡབ་རྒྱལ་པོ་གི་ཞབས་ལས་རྒྱལ་སྲས་ལུ་ཁྱོད་ར་ཕྱི་རྒྱལ་ལུ་སོང་སྟེ་ཡོན་ཏན་ལེགས་ཤོམ་ལྷབ་དགོ་མནོ་བ་ཅིན་ཏེ་ལེགས་ཤོམ་ཨིན་པས། དེ་འབདཝ་ད་ཁྱོད་རའི་ཕ་མ་ལས་ར་ལྷབ་དགོ་པའི་གི་ཡོན་ཏན་འདི་འདི་ལས་གལ་ཆེཝ་མེདཔ་ཡང་ཏེ་སེམས་ཁ་ལས་བརྗེད་ནི་མི་འོང་ཟེར་ཡབ་རྒྱལ་པོ་མཆོག་གིས་ཁྲེལ་ཁྲེལ་ར་ཏེ་གསུངས་ས་ཁོ་གིས་གོ་ཡི་ཟེར་བཤདཔ་ཨིན་མས། དེ་མ་ཚད་མི་དབང་མངའ་བདག་རིན་པོ་ཆེ་མཆོག་གི་དགོངས་བཞེད་སློབ་གྲྭ་ལས་ལྷབ་པའི་གི་ཡོན་ཏན་རྐྱངམ་གཅིག་གིས་ཕན་ཐོགས་མེན་པར་ཆབ་སྲིད་སྐྱོང་ཚུལ་དང་མི་དང་འབྲེལ་བ་འཐབ་ཚུལ་རང་ལུགས་གཅེས་སྤྲས་མཛད་ཚུལ་ཚུ་ཏེ་རྒྱལ་སྲས་ཀྱིས་མཁྱེན་དགོཔ་གལ་ཆེ་ཟེར་གསུངས་དོ་ཡོདཔ་མ་ཚད། རྒྱལ་སྲས་ཀྱི་ལྕོགས་གྲུབ་ལུ་ངལ་རངས་ཏེ་ཡབ་རྒྱལ་པོའི་གི་ཐུགས་ལུ་རྩ་ལས་ར་ཐེ་ཚོམ་མ་སྡོད་ཟེར་བཤདཔ་ཨིན་མས། དེ་མ་ཚད་རྒྱལ་སྲས་དང་གཅིག་ཁར་ལོན་ཌོན་ལུ་ཕྱག་དཔེ་གཟིགས་པའི་གི་མཆེད་གྲོགས་ཨིན་པའི་ཁར་ལོན་ཌོན་ལུ་བཞུགས་པའི་གི་སྐབས་རྒྱལ་སྲས་ཀྱི་འགོ་འདྲེན་འཐབ་མི་ཡང་ཨིན་མི་གྷེ་རིག་སན་གྱིས་བྲིས་པའི་གི་དེབ་ནང་ལུ་མི་དབང་མངའ་བདག་རིན་པོ་ཆེ་འཇིགས་མེད་སེང་གེ་དབང་ཕྱུག་ཁོ་རའི་གི་ཞལ་ལས་གསུངས་དོན། ཁོ་གི་སྐུ་ཡོན་སྐོར་རྒྱལ་ཡུམ་གྱི་ཐུགས་གཏད་རིག་གསར་ཤེས་ཡོན་ལམ་འབྲས་ལས་མཐར་འཁྱོལ་བའི་སྦྱངས་པའི་གི་རེ་འདོད་དེ་རུ་ཡབ་རྒྱལ་པོ་དགུང་ལོ་36ལས་ར་སྙིང་ནད་ཀྱི་སྙུང་གཞི་བཞེས་ནི་དེ་གིས་ཡབ་རྒྱལ་པོའི་གི་ཕྱག་ཞུ་དགོ་ནི་དེ་ཏེ་སྐུ་ཡོན་སྦྱང་ནི་ལས་གལ་ཆེཝ་བྱུང་ཡི་ཟེར་གསུངས་ལུགས་ཁོ་གི་དེབ་ནང་བྲིས་ནུག། ཕྱག་གཡོག་ཀུན་དགའ་གིས་སླབ་དོ་བཟུམ་ཨིན་པ་ཅིན་རྒྱལ་སྲས་དགུང་ལོ་6སྦེ་བཞུགས་པའི་གི་སྐབས་ཚར་གཅིག་དབང་འདུས་ཕོ་བྲང་རྫོང་གི་ཏེ་སྒོ་ཅུང་ནང་ལས་སྤུ་ན་གཙང་ཆུ་ཁ་ཐུག་གཟིགས་ཏེ་སྦེ་ཏེ་རྒྱལ་སྲས་ཀྱིས་ཀུན་དགའ་ལུ་གཙང་ཆུ་ཟམ་གྱི་འོག་ལུ་བསྐྱལ་གནང་ཟེར་གསུངས་པའི་གི་སྐབས་ཁོ་གིས་མི་གཞན་ལས་སྤུ་ན་གཙང་ཆུ་ནང་སེམས་ཅན་མཚེའུ་ར་དོ་འདུག་ཟེར་གོཝ་ལས་བྱོན་ནི་མི་འོང་ཟེར་ཞུ་བའི་གི་སྐབས་འདྲོག་ནི་ཕར་བཞག་མང་སུ་ཅིག་དེ་ལས་དེ་སྤྲོ་བ་སྐྱེས་ཏེ་ཏེ་སེམས་ཅན་ག་བཟུམ་ཡོད་ག་བལྟ་ནི་ཨིན་ཟེར་གསུངས་ཏེ་སྦེ་ཨུ་ཚུགས་རྐྱབ་ནི་དེ་གིས་བསྐྱལ་དགོཔ་བྱུང་ནུག། དེ་སྐབས་ཆུའི་མཐའ་མ་ཁོ་གི་རྒྱབ་ཁ་ལས་རྒྱལ་སྲས་སྒྲིང་སྒྲི་སྦེ་བཤལ་ཏེ་ལོག་པའི་གི་ཤུལ་ལས་ཏེ་དོ་རུང་ལོག་སྟེ་ར་གཙང་ཆུའི་མཐའ་མ་བྱོན་ནི་ཟེར་གསུངས་རུང་ཁོ་གིས་ཉེན་ཁ་འདུག་མནོ་སྟེ་ཕྱག་ཞུ་མ་བཏུབ་ནི་དེ་གིས་རྒྱལ་སྲས་ཀྱིས་ཡབ་ལུ་དགོངས་སྐོར་ཞུ་བའི་སྐབས་ཡབ་རྒྱལ་པོ་གིས་ ཁྱད་མེད་ཁྱད་ཆེ་ཟེར་གསུངས་ནུག། འདི་ལུ་མཚེའུ་ར་དོ་ཡོད་ག་མེད་ག་བལྟ་དགོ་པ་ཅིན་ཧེ་མ་ཀིང་ཀ་འགྱོ་བཅུག་སྟེ་སྦེ་ཡོད་པ་ཅིན་ཏེ་དང་པ་ཀིང་ཀ་ནང་ན་ཐིམ་འོང་། དེ་སྦེ་ཐིམ་ཆོད་པ་ཅིན་རྒྱལ་སྲས་ལོག་ཤོག་ཟེར་གསུངས་པའི་གི་ཤུལ་མ་མངའ་བདག་རིན་པོ་ཆེ་གིས་ཏེ་ག་ཅི་གསུངས་ཡི་ཟེར་བ་ཅིན་ངེའི་རྒྱལ་སྲས་འདི་འབྲུག་རྒྱལ་ཁབ་སྐྱོང་བའི་གི་ལུང་བསྟན་ཡོད་པ་ཅིན་ག་ཅི་གིས་ཡང་གླགས་ཁེལ་མི་ཚུགས། དེ་མེན་པ་ཅིན་ཏེ་བདག་འཛིན་འཐབ་སྟེ་བཟུང་ཐུབ་པའི་གི་རེ་བ་མེད་ཟེར་གསུངས་ནུག། དེ་བཟུམ་སྦེ་ཚར་གཅིག་ཡབ་རྒྱལ་པོ་སྤུངས་ཐང་རྫོང་ནང་བྱོན། རྒྱལ་ཡུམ་བསོད་ནམས་དགའ་ཚལ་ཕོ་བྲང་ནང་བཞུགས་པའི་གི་སྐབས་ཅིག་ཁར་རྒྱལ་སྲས་རྟ་ལོ་གི་ནགས་ཚལ་ནང་ཁམས་སངས་བྱོན་ཏེ་སྦེ་ཚལ་མ་ནང་ལྷོད་པའི་གི་སྒང་ལས་རྒྱལ་སྲས་ཁོ་རའི་ཕྱག་གྲི་གིས་ཁོ་རའི་སྐུ་གཟུགས་ལུ་ཕོག་སྟེ་སྦེ་ཁྲག་གནམ་མེད་ས་མེད་ཐོན་པའི་གི་སྐབས་ཕྱག་ཞུ་མི་ཚུ་ཡབ་རྒྱལ་པོ་གིས་ཕྱག་ཕྱིད་གནང་འོང་མནོ་འདྲོགས་ཏེ་སྦེ་སྡོད་རུང་ཤུལ་ལས་ཏེ་ཡབ་རྒྱལ་པོ་གིས་མཁྱེན་ཞིནམ་ལས་ཕྱག་ཕྱིད་གནང་ནི་ཕར་བཞག་དགོངས་ཁྲེལ་ཡང་མེད་པར་ངེའི་རྒྱལ་སྲས་འདི་འབྲུག་རྒྱལ་ཁབ་སྐྱོང་བའི་གི་ལུང་བསྟན་ཅིག་ཨིན་པ་ཅིན་ཏེ་ཐུགས་རྐྱེན་དེ་བཟུམ་བྱུང་བ་གིས་ག་ཅི་ཡང་མི་གནོད་ཟེར་གསུངས་པའི་གི་སྒང་ལས་ཁོང་ཕྱག་ཞུ་མི་ཚུ་རང་དབང་མེད་པར་ཡིད་ཆེས་ཡི་ཟེར་སླབ་ཨིན་མས། རྒྱལ་སྲས་ཚར་གཅིག་ངལ་གསོ་ལས་ལོག་བྱོན་པའི་གི་སྐོར་ལས་ཕྱག་གཡོག་ཚུ་གིས་བཤད་དོ་བཟུམ་ཨིན་པ་ཅིན་བཀང་ལུང་མཐོ་རིམ་སློབ་གྲྭ་སྒོ་འབྱེད་གནང་བར་བྱོན་པའི་གི་སྐབས་ཡབ་ཀྱི་ཕྱག་ཞུ་སྟེ་རྒྱལ་སྲས་ཡང་བྱོན་ནི་དེ་གིས་རྒྱལཔོ་དང་འབངས་ཀྱི་འབྲེལ་བ་མཛད་ཐངས་ཚུ་དེ་སྒང་ལས་རྒྱལ་སྲས་ཀྱིས་ཉམས་མྱོང་ཐོབ་མ་ཚད་ཡབ་རྒྱལ་པོའི་སྙུང་གཞི་ཇེ་སྐྱོ་ཐལ་ཡི་ར་འགྱོ་ནི་དེ་གིས་མགྱོགས་པ་ར་རྒྱལ་སྲས་ཀྱིས་ཏེ་ཆབ་སྲིད་ཀྱི་འགན་ཁུར་བཞེས་དགོཔ་འབྱུང་ནི་མས་མནོ་བའི་གི་ཐུགས་བཞེད་ཡང་གནང་ནི་འགོ་བཙུགས་ནུག། ཡབ་རྒྱལ་པོའི་ཕྱག་ཞུ་སྟེ་ཏེ་བཀྲ་ཤིས་སྒང་ཁ་ཐུག་གི་གཟིགས་སྐོར་ལས་འཕྲོ་མཐུད་དེ་སྦེ་ཏེ་བསམ་གྲུབ་ལྗོངས་མཁར་ལས་སྦེ་ཀ་ལི་ཀ་ཏ་བརྒྱུད་དེ་ཏེ་ལོན་ཌོན་ལུ་འཕུར་ནུག། དེ་སྒང་རྒྱལ་ཡུམ་ཡང་ཏེ་རྒྱལ་སྲས་ཀྱི་ཞབས་སྐྱེལ་ལུ་ཏེ་ཀ་ལི་ཀ་ཏ་བྱོན་ཏེ་སྦེ་ཏེ་ཡུམ་སྲས་གཉིས་ཁ་བྱེལ་བའི་སྐབས་ཀྱི་ཚོར་སྣང་དེ་ལས་ཏེ་སེམས་འཁྲུལ་བ་ནམ་ཡང་མ་བྱུང་ཟེར་བཤདཔ་ཨིན་མས། ཀ་ལི་ཀ་ཏ་གི་གནམ་ཐང་ལས་ཡུམ་དང་ཁ་བྱེལ་ཏེ་བྱོན་པའི་གི་སྒང་ལས་རྒྱལ་སྲས་ཀྱི་སྤྱན་ལས་སྤྱན་ཆབ་ཐིགས་པ་འཛག་ནི་དེ་གིས་ཚུར་ཁོང་ཞབས་སྐྱེལ་འགྱོ་མི་ཚུ་ལུ་གཟིགས་མ་ཚུགས་པར་མཁྱེན་རྒྱ་ཕྱག་རྟགས་གུ་བརྐྱངས་ཕད་ཅུང་ཕྱག་གིས་བཤེད་དེ་བྱོན་ས་མཐོང་ནི་དེ་གིས་ཁོང་ཕྱག་གཡོག་ཚུ་ཡང་ཏེ་རང་དབང་མེད་པར་མིག་ཆུ་ཟག་སོ་ཡི་ཟེར་བཤད་ནི་འདུག། རྒྱལཔོ་ལུ་གཅེས་པ་འབངས་དང་འབངས་ལུ་དགོཔ་བདེ་སྐྱིད། བདེ་སྐྱིད་ཀྱི་རྩ་བ་ཁྲིམས་ཟེར་དོ་བཟུམ་ད་རེས་ནངས་པ་གཞུང་ཁྲིམས་འཕྲི་སྣོན་དང་བཅའ་ཁྲིམས་ལེ་ཤ་ཆ་འཇོག་གནང་སྟེ་ཡོདཔ་ཨིན། ད་ང་བཅས་ར་གི་འབྲུག་པའི་མི་སེར་གྱི་ཏེ་ད་འཚོ་བའི་གི་གནས་སྟངས་ཀྱི་དཔལ་འབྱོར་ཡར་དྲག་བཏང་ནི་དང་ཏེ་ད་རེས་དང་མ་འོངས་པའི་གི་མི་རབས་ནང་འཁོད་ཀྱི་ལྷོད་འཇགས་སྐྱིད་ཧིང་ཨིན་མས། བག་ཕེབས་ཏོག་ཏོ་བཟོ་ནི་འདི་ཨིན་མས། འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དང་འབྲུག་རྒྱང་བསྒྲགས་གཉིས་མཉམ་འབྲེལ་གྱིས་གོ་བརྡའི་ལས་རིམ་འདི་ཡང་གཟའ་མིག་དམར་གྱི་དྲོ་པ་ཆུ་ཚོད་9དང་སྐར་མ་30། དེ་ལས་གཟའ་ཟླཝ་ཉིན་མ་ཆུ་ཚོད་3དང་སྐར་མ་30ལུ་བསྐྱར་ཞུ་སྦེ་ཞུཝ་ཨིན། འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དང་འབྲུག་རྒྱང་བསྒྲགས་གཉིས་མཉམ་འབྲེལ་གྱིས་ཁྲིམས་ཀྱི་གོ་བརྡའི་ལས་རིམ་ནང་ད་རེས་དུས་དང་བསྟུན་ཏེ་མི་སྡེའི་དགོས་མཁོ་དང་འབྲེལ་བའི་བཅའ་ཁྲིམས་གསརཔ་བརྩམས་གནང་སྟེ་ཆ་འཇོག་མཛད་ཡོད་མི་ཚུ་གོ་རིམ་སྦེ་ཞུ་ནི་ཨིན། ད་ག་དེམ་ཅིག་སྦེ་ཚེ་འདི་འདི་མ་པ་ཨིནམ་འདྲཝ་ཅིག་འབད་བ་ཅིན་ད་ཁྲོ་ཅང་གི་ཐོབ་དབང་འདི་ཏེ་བཟའ་ཟླ་ཏེ་ཨམ་སྲུ་འདི་ལུ་ཐོབ་པས་ཟེར་ཞུ་ནི་ཨིན་ལགས། ལས་རིམ་དེ་ཡང་གཟའ་མིག་དམར་དྲོ་པ་ཆུ་ཚོད་9དང་སྐར་མ་30། གཟའ་ཟླཝ་ལུ་ཏེ་ཉིན་མ་ཆུ་ཚོད་3དང་སྐར་མ་30ལུ་ཞུཝ་ཨིན། ཁོ་ར་ནི་མོས་མཐུན་གྱི་ཐོག་ལས་འབད་འབད་ཞིན་ན་གན་ཡིག་ཅིག་ཁ་གསལ་ཅིག་བཟོ་དགོ་ཟེར་ཞུ་ནི་སྦེ་ཨིན་ལགས། འབྲུག་རྒྱལ་ཡོངས་ཁྲིམས་དོན་གཙུག་སྡེ་དང་འབྲུག་རྒྱང་བསྒྲགས་གཉིས་མཉམ་འབྲེལ་གྱི་ཁྲིམས་ཀྱི་གོ་བརྡའི་ལས་རིམ། ཏེ་ད་ཅི་ཁར་རྒྱང་བསྒྲགས་འཕྲུལ་ཁང་ནང་ལུ་ཆུ་ཚོད་2དང་སྐར་མ་15བརྡུང་སྟེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་གི་ལས་རིམ་འདི་འབད་བ་ཅིན་རྩ་ཁྲིམས་ཆེན་མོ་གི་ལས་རིམ་འདི་ཨིན་ཟེར་ཞུ་ནི། ཏེ་ད་རིས་ཀྱི་རྩ་ཁྲིམས་ཆེན་མོ་གི་ལས་རིམ་ནང་འབད་བ་ཅིན་རྩ་ཚན་35ཡོད་པའི་གི་གྲས་ལས་རྩ་ཚན་81པ་ཏེ་རྒྱལ་གཞུང་རྩིས་ཞིབ་དབང་འཛིན་གྱི་སྐོར་ལས་ཕུལ་འོང་ཟེར་ཞུ་ནི་ཨིན་ལགས། རྩ་ཚན་25པ། རྒྱལ་གཞུང་རྩིས་ཞིབ་དབང་འཛིན། དང་པ། རྒྱལ་གཞུང་རྩིས་ཞིབ་དབང་འཛིན་ཅིག་ཡོད་དགོ་མི་དེ་སྤྱི་ནོར་ཚུ་ཚོད་བསྡོམས་དང་འཇོན་ཚད་དོན་སྨིན་ཅན་སྦེ་སྤྱོད་ནིའི་སྐོར་ལས་ རྩིས་ཞིབ་རྐྱབ་ནི་དང་སྙན་ཞུ་ཕུལ་ནིའི་དོན་ལུ་ཨིན། གཉིས་པ། རྒྱལ་གཞུང་རྩིས་ཞིབ་དབང་འཛིན་འདི་རང་དབང་ཅན་གྱི་དབང་འཛིན་ཅིག་ཨིན་དགོཔ་དང་དེའི་འགོ་ཁྲིདཔ་འབད་མི་རྩིས་ཞིབ་ཡོངས་ཁྱབ་འདི་བློན་ཆེན་དང་འབྲུག་གི་ཁྲིམས་སྤྱི་བློན་པོ་ཚོགས་དཔོན་རྒྱལ་ཡོངས་ཚོགས་སྡེའི་ཁྲི་འཛིན་ལྡོག་ཕྱོགས་ཚོགས་པའི་འགོ་ཁྲིདཔ་བཅས་ཀྱིས་གྲོས་མཐུན་ཐོག་ལས་གྲོས་འདེབས་ཕུལ་བའི་ཁྱད་ལྡན་མི་ངོམ་ཚུ་གི་མིང་ཐོའི་ནང་གསེས་ལས་འབྲུག་རྒྱལ་པོ་མཆོག་གིས་བསྐོ་བཞག་གནང་ནི། གསུམ་པ། རྩིས་ཞིབ་ཡོངས་ཁྱབ་ཀྱི་གནས་ཡུན་ལོ་ངོ་ལྔའམ་སྐྱེས་ལོ་65ལོན་མི་གཉིས་ལས་ག་ཧ་མི་འདི་ལུ་གནས་དགོ། བཞི་པ། རྒྱལ་གཞུང་རྩིས་ཞིབ་དབང་འཛིན་གྱིས་འཇིགས་སྣང་ཡང་ན་མཐུན་འགྱུར་ཕྱོགས་ལྷུང་མེད་པར་གཞུང་གི་ལས་ཁུངས་དང་ཡིག་ཚང་ཚུ་རྩིས་པའི་ཁྲིམས་བཟོ་ལྷན་སྡེ་དང་དྲང་ཁྲིམས་ལྷན་སྡེའི་མངའ་འོག་གི་ཡིག་ཚང་ཚུ་མི་མང་ཚད་ཅན་དང་སྤྱི་ཕན་མ་དངུལ་བདག་སྐྱོང་འཐབ་མི་འདུ་ཚོགས་ཁྲིམས་སྲུང་འགག་སྡེ་དང་སྲུང་སྐྱོབ་དམག་སྡེ་ཚུ་དེ་ལས་འབྲུག་གི་འོང་འབབ་དང་སྤྱི་དངུལ་འབྱུང་ཐོ་དང་མ་དངུལ་གཞན་གྱི་འབྱུང་ཐོ་རྔོན་རྒྱུན་དང་གསོག་འཇོག་མ་དངུལ་གྱི་རྩིས་ཁྲ་ཚུ་རྩིས་ཞིབ་འབད་དགོ། ལྔ་པ། རྩིས་ཞིབ་ཡོངས་ཁྱབ་ཀྱིས་འབྲུག་རྒྱལ་པོ་མཆོག་དང་བློན་ཆེན་སྤྱི་ཚོགས་བཅས་ལུ་ལོ་ལྟར་རྩིས་ཞིབ་སྙན་ཞུ་ཅིག་ཕུལ་དགོ། དྲུག་པ། སྤྱི་ཚོགས་ཀྱིས་ཞིབ་དཔྱད་དོན་ལུ་ཕུལ་བའི་ལོ་ལྟར་རྩིས་ཞིབ་སྙན་ཞུ་ཡང་ན་རྩིས་ཞིབ་ཡོངས་ཁྱབ་ཀྱིས་ཕུལ་བའི་སྙན་ཞུ་གཞན་གང་རུང་ཅིག་ལུ་བསྐྱར་ཞིབ་དང་སྙན་ཞུ་འབད་ནིའི་དོན་ལུ་སྤྱི་ཚོགས་ཀྱི་འཐུས་མིའི་གྲས་ལས་རང་སོའི་ཀུན་སྤྱོད་རྣམ་དག་གི་མིང་གཏམ་ཅན་གྱི་འཐུས་མི་ལྔ་ཡོད་པའི་དམངས་རྩིས་ཚོགས་ཆུང་ཅིག་བསྐོ་བཞག་འབད་དགོ། བདུན་པ། རྒྱལ་གཞུང་རྩིས་ཞིབ་དབང་འཛིན་གྱིས་རྩིས་ཞིབ་བཅའ་ཁྲིམས་དང་འཁྲིལ་ཏེ་བྱ་སྒོ་སྒྲུབ་དགོ། རྒན་དང་མིང་གཞུང་གིས་འཐེན་ཏེ་སྦེ་ངེའི་སེམས་ངེའི་སེམས་ཟེར་མི་གི་གླུ་གཞས་འདི་དེ་ཅིག་སྦེ་སྙན་གསན་ས་ཡི་ཟེར་ཞུ་ནི་ལགས། ཏེ་རྒྱང་བསྒྲགས་གསན་མི་ཡོངས་ཐུགས་སྤྲོ་བ་བྱུང་དོ་མནོ་བའི་གི་རེ་བ་ཡོད་ཟེར་ཞུ་ནི། ཏེ་ཆུ་ཚོད་2:30ལུ་འབད་བ་ཅིན་རིག་གསར་འཐེན་ནི་གི་སྐོར་ཐེངས་གཉིས་པ་འདི་ཡོད་ཟེར་ཨིན་ཟེར་ཞུ་ནི་ལགས། ཏེ་དེ་རན་པ་ལུ་དུས་ཡུན་སྐར་མ་དག་པ་ཅིག་འདུག་ཟེར་ཞུ་ནི་ཡ། ཏེ་དེ་འབདཝ་ལས་ཐུགས་སྤྲོ་བའི་གླུ་གཞས་ཅིག་སྙན་གསན་གནང་ཟེར་ཞུ་ནི། ཏེ་ད་ལྟོ་གི་གླུ་གཞས་འདི་འབད་བ་ཅིན་རྒྱ་ལམ་རྒྱ་ལམ་གྱི་ཨ་ཞེ་ཟེར་མི་གི་གླུ་གཞས་འདི་ཐུགས་སྤྲོ་བའི་སྒོ་ལས་སྙན་གསན་གནང་ཟེར་ཞུ་ནི། རྒྱ་ལམ་རྒྱ་ལམ་གྱི་ཨ་ཞེ། ཁ་ཙ་ཧྥང་མ་ད་རེས་ག་སོང་མིན་འདུག། ཁྱོད་ཚར་རེ་ཡར་སོངམ་ད་ངེའི་སྡུག་བསྔལ་ཚར་རེ་ཐོན་འགྱོཝ་མེན་མས། རྒྱ་ལམ་རྒྱ་ལམ་གྱི་ཨ་ཞེ། ཁ་ཙ་ཧྥང་མ་སྦེ་ད་རེས་ག་སོང་མིན་འདུག་མས། ཁྱོད་ཚར་རེ་ཡར་སོངམ་ད་ངེའི་སྡུག་བསྔལ་ཚར་རེ་ཐོན་འགྱོཝ་མེན་མས། ཝེ་ངེ་གི་ཁྱོད་ཚར་རེ་ཡར་སོངམ་ད་ངེའི་སྡུག་བསྔལ་ཚར་རེ་ཐོན་འགྱོཝ་མེན་མས། རྒྱ་ལམ་རྒྱ་ལམ་གྱི་ཨ་ཞེ། ཡ་ཝེ། གནམ་སོ་ཁ་ཐོན་མི་རྒྱ་ཁུ་བྱུག་ཉིནམ་ཁྱོད་དུས་གཏན་རྒྱང་ཐག་ས་འཁྱམས་སྡོད་ནི་ཡོད་རུང་། ཝེ་ངེ་གི་སེམས་འདི་ལས་དགའ་བའི་རྨད་བྱུང་བུམོ་ཁྱོད་དུས་གཏན་རྒྱང་ཧྥང་མ་ཤར་ནི་ཡོད་རུང་། གནམ་ཧོནམ་གཅིག་གི་འོག་ལུ་ས་གཞི་གཅིག་ཁར་འཁྱམས་རུང་ལས་རྣམ་བཀོད་མེད་པ། ང་ག་དེ་འབད་བ་ཝེ། ཝེ་ངེ་གི་ལས་རྣམ་བཀོད་མེད་པ། ང་ག་དེ་འབད་བ་ཝེ། རྒྱ་ལམ་རྒྱ་ལམ་གྱི་ཨ་ཞེ། བཤད་འདི་དང་གཅིག་ཁར་རྒྱང་བསྒྲགས་ཁྲི་ཁང་ནང་ལུ་ཆུ་ཚོད་2:30 བདུན་ཏེ་ཡོདཔ་ལས་རིག་གསར་ཐོན་ནི་གི་ལས་རིམ་སྐོར་ཐེངས་གཉིས་པ་འདི་ཨིན་ཟེར་ཞུ་ནི་ཨིན་ལགས། ཏེ་ད་ལྟོ་འབད་བ་ཅིན་བརྒྱུད་འཕྲིན་ལྷོད་མི་ཡོདཔ་ལས་ཏེ་གོ་སྐབས་ཕུལ་ད་གེ་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས་ཞུ། ག་སོང་དོ་ལགས། ང་ནཱ་ཡུན་རིངམོ་གི་རྒྱབ་ལས་ཐིམ་ཕུག་ལས་བུམོ་ཆུང་ཚེ་རིང་དབང་མོ་གིས་ཞུ་དོ་ལགས། ལགས་སོ། བུམོ་ཆུང་ཚེ་རིང་དབང་མོ་ཏེ་ག་ཅི་ར་མཛད་དོ་ལགས། ད་ལྟོ་འབད་བ་ཅིན་རྒྱང་བསྒྲགས་ཅིག་ཉན་སྦེ་སྡོད་ཡི་ལགས་ཞུ། སྐབས་ཅིག་གྲལ་ཁར་ཡང་གཏོགས་མ་ཚུགས་པར་ཞིནམ་ཚུ་བཟུམ་སྦེ་ར་ཞུ་ཡི་ག་ལགས། ཨེ་ལགས། ཏེ་ད་ལྟོ་སྦེ་ར་ཡོད་ཟེར་ཞུ་དོ་ལགས། ཏེ་ད་ནཱ་གི་ལགས་སོ། བཀའ་དྲིན་ཆེ་ལགས། ཏེ་ད་ནཱ་གི་རིག་གསར་ཅིག་ཐོན་ནི་སྦེ་འོང་དེ་སྨོ་ལགས། ཨིན་ལགས་ཞུ། ད་རིག་གསར་གྱི་ལས་རིམ་ཅིག་ཨིན་ནོ། ཏེ་གོ་སྐབས་ལེགས་ཤོམ་ཅིག་ར་ཐོབ་ཅི་ལགས། ལགས་སོ། ཚེ་རིང་ཏེ་གོ་སྐབས་ཕུལ་གེ་ལགས། ཐུང་ཀུ་ཅིག་ཐོན་གེ་མས་ལགས་ཞུ། ཆ་རོགས་དང་སྤུན་ཆ་ག་ར་ཉན་ཟེར་ནི་དེ་ལས་ལགས། ལགས་སོ་ལགས། གནམ་གྱི་སྤྱན་གྱི་མེ་ཏོག་ཤར་ས་འཇམ་པའི་བ་ག་ཤོར་འགྱོ་མེད་པའི་སེམས་ཅན་འཁྱམ་ས་ར་ཡི་ཕྱོགས་སུ་མེ་ཏོག་ཡིད་ལས་འདྲེན་དོ། མེ་ཏོག་ཡིད་ལས་འདྲེན་དོ། ལགས་སོ་ལགས་ཞུ། གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ལགས། ལགས་སོ། ཚེ་རིང་ཏེ་ཧན་ཏོང་ཏོ་སྦེ་ཐོན་གནང་ཡི། བཀའ་དྲིན་ཆེ་ལགས། ལགས་སོ་ལགས། ལགས་སོ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། ག་སོང་དོ་ལགས། ཧ་ལས་རྡོ་རྗེ་ཞུ་དོ་ལགས། ལགས་སོ། ཧ་ལས་ཨའུ་རྡོ་རྗེ་ཏེ་བདེ་ཏོག་ཏོ་སྦེ་ར་ཡོད་ག་ལགས། ཡོད། ནཱ་ནུམ་གཟུགས་བཟང་མས་ཞུ་ཡི་ག་ལགས། ཨེ་ལགས། ཏེ་ང་ར་ཡང་བདེ་ཏོག་ཏོ་སྦེ་ར་ཡོད་ཟེར་ཞུ་དོ་ལགས། ཏེ་ཨའུ་རྡོ་རྗེ་ཏེ་ནཱ་གི་རིག་གསར་ག་ཅི་ར་ཐོན་ནི་ཡོད་རུང་ཏེ་གོ་སྐབས་ཕུལ་གེ་ལགས། ལགས། གཙང་དཀར་ཏི་ལས་འབབ་པའི་གཙང་ཆུ་ཆེ། ང་སེང་ཉ་ཁྱོད་ལུ་དགའཝ་མེན་མོ། ཁྱོད་དང་ང་གནམ་གྱི་མི། ཁྱོད་དང་ང་གནམ་གྱི་མི། ད་རེས་བདེ་བའི་རང་དབང་མིན་འདུག་མོ། ད་རེས་བདེ་བའི་རང་དབང་མིན་འདུག་མོ། མེ་ཏོག་པདྨ་ཤར་ས་ཐོབ་ད་ལུ། ང་སྲིབ་འཇོམས་ཁྱོད་ལུ་དགའཝ་མེན་མོ། མེ་ཏོག་པདྨ་ཤར་ས་ཐོབ་ད་ལུ། ང་སྲིབ་འཇོམས་ཁྱོད་ལུ་དགའཝ་མེན་མོ། ཁྱོད་དང་ང་གནམ་གྱི་མི། ཁྱོད་དང་ང་གནམ་གྱི་མི། ད་རེས་བདེ་བའི་རང་དབང་མིན་འདུག་མོ། ད་རེས་བདེ་བའི་རང་དབང་མིན་འདུག་མོ། སྤང་ཤོག་ཐལ་མོ་དགའ་བའི་ས་འདི་ནོ། ང་ཤོག་གེ་ཁྱོད་ལུ་དགའཝ་མེན་མོ། སྤང་ཤོག་ཐལ་མོ་དགའ་བའི་ས་འདི་ནོ། ང་ཤོག་གེ་ཁྱོད་ལུ་དགའཝ་མེན་མོ། ཁྱོད་དང་ང་གནམ་གྱི་མི། ཁྱོད་དང་ང་གནམ་གྱི་མི། ད་རེས་བདེ་བའི་རང་དབང་མིན་འདུག་མོ། ད་རེས་བདེ་རང་དབང་མིན་འདུག་མོ། ལགས་སོ། ལགས་སོ། བཀའ་དྲིན་ཆེ་ལགས། གོ་སྐབས་གནང་བཀའ་དྲིན་ཆེ། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སོང་དོ་ལགས། བསོད་ནམས་དབང་འདུས་ཞུ་དོ་ལགས། བཀྲ་ཤིས་དགོན་པ་ལས། ལགས་སོ། བཀྲ་ཤིས་དགོན་པ་ལས་བསོད་ནམས་དབང་འདུས་ཏེ་བདེ་ཏོག་ཏོ་སྦེ་ར་ཡོད་ག་ལགས། ད་ལྟོ་འབད་བ་ཅིན་ལྷ་ཁང་ཅིག་སྐོར་ར་རྐྱབ་སྦེ་ཡོད་ལགས། ལགས་སོ། ཏེ་ད་ལྷ་ཁང་ཅིག་སྐོར་ར་རྐྱབ་སྦེ་ཏེ་རིག་གསར་གྱི་གླུ་གཞས་ཅིག་འཐེན་ནི་སྦེ་འོང་དེ་སྨོ་ལགས། ད་གླུ་གཞས་གནམ་མེད་ས་མེད་རོགས་བཟུམ་སྦེ་ཏེ་མི་ཤེས་ལགས། ནཱ་གསུང་མི་རྣམ་རྒྱལ་ཆོས་སྒྲོན་མེན་ན་སྨོ་ལགས། མེན་ལགས། ཏེ་ནཱ་དང་གཅིག་ཁར་འབྲེལ་བ་འཐབ་མི་འདི་བཀྲ་ཤིས་ཆོས་སྐྱིད་ཞུ་དོ་ལགས། བཀྲ་ཤིས་ཆོས་སྐྱིད་ཡ་ལགས། འོང་ལགས། ཨེ་ལགས་སོ། ཨེ་ལེགས་ཤོམ་སྦེ་ར་བྱུང་ནུག་སྨོ་ལགས། ཨེ་ལགས། བདེ་ཏོག་ཏོ་སྦེ་ར་ཡོད་ཟེར་ཞུ་དོ་ལགས། ལགས་སོ་ལགས། ཨ་ནི་སྦེ་གསུང་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། སེམས་དགའ། ལགས་སོ། བཀའ་དྲིན་ཆེ། ཏེ་འགོ་བཙུགས་གནང་ལགས། ཐུང་ཀུ་ཅིག་སྦེ་གི་མས་ལགས། ལགས་སོ་ལགས། ལ་ཨ་མོ་རེ་རེ་གེ་ཨེ་སེ་ལ། ཨོ་ཡ་ལ་ད་ལ་རི་རི་ཆ་ར་ཨ་ཡེ་ཚེ་རིང་ལེ་ཚོམ། ཨོ་ཡ་ལ་ད་ལ་རི་རི་ཆ་ར་ཨ་ཡེ་ཚེ་རིང་ལེ་ཚོམ། ཨ་མ་ལ་སངས་རྒྱས་མོ་ལ། ཨོ་ཡ་ལ་ད་ལ་ཞེས་པ་ཅན་ཤོ་ཚེ་རིང་ལེ་ཚོམ། ཨོ་ཡ་ལ་ད་ལ་ཞེས་པ་ཅན་ཤོ་ཚེ་རིང་ལེ་ཚོམ། ཆུ་མོ་རེ་རེ་གེ་ཨེ་སེ་ལ། ཨོ་ཡ་ཆུ་ད་ལ་རི་རི་ཆ་ར་ཨ་ཡེ་ཚེ་རིང་ལེ་ཚོམ། ཨོ་ཡ་ཆུ་ད་ལ་རི་རི་ཆ་ར་ཨ་ཡེ་ཚེ་རིང་ལེ་ཚོམ། ཨ་མ་ཚོ་མིང་གེ་མོ་ལ། ཨོ་ཡ་ཆུ་ད་ལ་ཞེས་པ་ཅན་ཤོ་ཚེ་རིང་ལེ་ཚོམ། ཨོ་ཡ་ཆུ་ད་ལ་ཞེས་པ་ཅན་ཤོ་ཚེ་རིང་ལེ་ཚོམ། ལགས་སོ་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་སོང་དོ་ལགས། ཧ་ལས་བསོད་ནམས་ཞུ་དོ་ལགས། ལགས་སོ། ཨའུ་བསོད་ནམས་མོ་ཏེ་གོ་སྐབས་ཕུལ་གེ་ལགས། ལགས་སོ། ང་ཨིན་ཅི་ཁྲོམ་ཁ་འགྱོ་ད། ཨིན་འགྲོ་ཉིན་ད་ཚེ་ཅི། ང་གའི་གའི་ཁོ་ལུ་ལྟཝ་ད། ཁོ་གི་གདོང་པ་གི་འདི་ཡར་སོ། ཁོ་གི་གདོང་པ་གི་འདི་ཡར་སོ། མང་ག་རུ་མི་གི་ལོག་ལྟ་ན། ང་ཁྱོད་ལུ་རེ་ཞིག་མ་འགྱོ། ང་ཁྱོད་ལུ་རེ་ཞིག་མ་འགྱོ། ལོ་ཧེ་མ་ལ་ནི་ཚེ་གསུམ་གྱི་བུ་ཚེ་འདི་ཉིན་ནི་རི་ན་ནི་ད་ལོ་གི་མཚམས་འདི་རེ་བ་ཡོད། ད་ལོ་གི་མཚམས་འདི་རེ་བ་ཡོད། ཡ་རིང་གོ་ཚེ་ལས་གོ་འགྱོ། བུ་རྒྱུ་ཅོ་རོ་བདེ་བ་འོ་ན། སེམས་ཉིད་ལས་དགའ་བའི་བུ་ཞིག་ལོག་པའི་ཕ་མ་བདེ་བ་འོ་ན། ལོག་པའི་ཕ་མ་བདེ་བ་འོ་ན། ལགས་སོ། ལགས་སོ། ཏེ་ང་ཉིནམ་གཅིག་ཁྲོམ་ཁར་འགྱོཝ་ད་ཟེར་ཧན་ཏོང་ཏོ་སྦེ་ར་འཐེན་གནང་ཡི། བཀའ་དྲིན་ཆེ་ལགས། ནུ་མོ་ཁྱོད་རའི་གི་སྒྲ་བཏང་ནི་མིན་འདུག་སྨོ་ད་རིས། ལགས། ཁྱོད་རའི་གི་དེམ་ག་ཅི་ཆུ་ཚོད་1གི་སྒྲ་འདི་ཕྱི་རུ་བཏང་ནི་མིན་འདུག་སྨོ་ལགས། ཕྱི་རུ་བཏང་ནི་ཡོད་ལགས། ཕྱི་རུ་ཆུ་ཚོད་ཉི་མའི་གི་ཆུ་ཚོད་གཅིག་དགྲ་བཟུང་མི་གི་ཞབས་ཏོག་འཐེན་མི་དགྲ་བཟུང་མི་གི་ཕྱི་རུ་བཏང་ནི་མིན་འདུག་ཟེར་ཞུ་ནི་ལགས། ཨེ་འདི་བཏང་འོང་ལགས། འོ་བསོད་ནམས་ཏེ་ད་མ་ཆུ་ཚོད་10དེ་ཅིག་ཁ་ལས་བཏང་འོང་ལགས། བཏང་ནི་མིན་འདུག་ལགས། ལགས། ད་ཕྱི་རུ་བཏང་ནི་མིན་འདུག་ལགས། ཡ་ག་དེ་སྦེ་བཏངམ་ཨིན་ན་མ་ཤེས་ལགས། ཏེ་ཨ་རྟག་ར་འབད་བ་ཅིན་དེ་སྦེ་བཏང་ནི་ཏེ་དུས་ཅི་གི་སྟབས་མ་བདེཝ་ཅིག་ཐོན་སོང་འོང་ལགས་ཏེ། ལགས་སོ། ལགས་སོ་བཀའ་དྲིན་ཆེ་ལགས། ཏེ་ད་ལྟོ་འབད་བ་ཅིན་ཆུ་ཚོད་2དང་སྐར་30གི་རིག་གསར་འཐེན་ནི་གི་ལས་རིམ་འདི་ཏེ་འགོ་འདྲེན་འཐབ་པའི་བསྒང་ར་ཨིན་ཟེར་ཞུ་ནི་ཨིན་ལགས། ཏེ་ད་ལྟོ་འབད་བ་ཅིན་བརྒྱུད་འཕྲིན་ལྷོད་མི་མེདཔ་ལས་ཏེ་ཐུགས་སྤྲོ་བའི་གླུ་གཞས་ཚུ་འཕྲོ་མཐུད་དེ་ར་སྙན་གསན་གནང་ཟེར་ཞུ་ནི་ལགས། ཏེ་ད་ལྟོ་གི་གླུ་གཞས་འདི་འབད་བ་ཅིན་ཆུམ་གཙང་ཆུ་འགྱོ་སའི་རྐང་མགོ་ལས་ཟེར་མི་གི་གླུ་གཞས་འདི་གོ་མ་ཁྲིད་ལགས། ཏེ་ད་བརྒྱུད་འཕྲིན་ལྷོད་མི་ཅིག་བརྒྱུད་འཕྲིན་ཅིག་ལྷོད་ཅི་ལགས། ཏེ་འབྲེལ་བ་འཐབ་ད་གེ་ཟེར་ཞུ་ནི་ཨིན་ལགས། སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས། ག་གསུང་དོ་ལགས། བསམ་རྩེ་ངག་དབང་དགྲ་འདུལ་ལས་ཚེ་རིང་ཞུ་དོ་ལགས། བསམ་རྩེ་ལས་ག་ལོ་ལགས། བསམ་རྩེ་ངག་དབང་དགྲ་འདུལ་ལས་ཚེ་རིང་ཞུ་དོ་ལགས། ལགས་སོ། ཏེ་ཚེ་རིང་ཏེ་ག་ཅི་ར་མཛད་དོ་ལགས། ད་རེས་འདི་བདེ་པོ་འདི་ཟེར་ཞུ་དོ་ལགས། ལགས་སོ། ཏེ་ད་རིག་གསར་ཅིག་འཐེན་ནི་འབད་འོང་ཏེ་སྨོ་ལགས། ལགས་སོ། ཡང་ག་ཅི་ཡང་མེན་ད་ཆུང་ཀུ་ཅིག་འབད་གེ་མེན་ལགས། ལགས་སོ། གོ་སྐབས་ཕུལ་གེ་ལགས། ལགས་སོ་ལགས། གངས་མི་ནོར་བུ་འདི་ལ་ལས་ཤོར་ས་ཨིན་མོ། རང་གི་ཡིན་འགྲོ་འདི་མི་ལས་ཡལ་སོང་ཡི། བཟོད་ཐབས་མེད་པའི་སྡུག་བསྔལ་བ་འདི། ངེའི་ཁ་ལུ་ན་ཟུག་ཡོད། བུམོ་ང་རེ་ཐབས་མེད་པའི་བློ་སྣ་གིས། ངེའི་ལས་ཆད་པའི་བུ་ཕ་མ་ཡ་ཅེ་མེད། ཆད་པའི་བུ་ཚུ་ཁྱེད་བསོད་ནམས་ཆུང་སོང་ནུག། ལགས་སོ་ལགས། མེ་ར་མ་ནི་ཅིག་བཞག་དགོ་ལགས། ལགས་སོ། བཀའ་དྲིན་ཆེ་ལགས། ལགས་སོ་ལགས། ཆུམ་གཙང་ཆུ་འགྱོ་སའི་རྐང་མགོ་ལས། ཤེས་མི་གི་སྣང་བ་ལ་ཤེས་ཅི་གེ། བྱ་མི་ཁུ་སྣང་བ་ལ་བྱ་ཅི་ཁོ། རང་བཞིན་དང་ཕྱི་ཆུ་གཉིས་ཀུ་མོ། རང་ཉིད་ཐོབ་ཕྱི་བི་ལ་ག་ལས་ར། ཨེ་མི་འདྲེ་གཏམ་གྱི་ལ་ཁ་ཚིག་ཡོད། ང་ལུ་མ་ཡོད་རྒྱུ་ག་ཚད་མོ། ཨེ་མ་འདྲེ་བྱ་ཐབས་ལ་མིན་འདུག་ལོ། ཨེ་མ་འདྲེ་བྱ་ཐབས་ལ་མིན་འདུག་ལོ། ཡ་རྩེ་མོ་རླུང་གིས་དཀྲོགས་ཏེ་གི། ཨེ་ཕྱི་ཆུ་བོའི་ཁ་ལ་ཁུ་དོ་ལོ། ཨེ་ཕྱི་ཆུ་བོའི་ཁ་ལ་ཁུ་དོ་ལོ། མ་ཧཱ་རྩ་བ་ཆུ་གིས་ཁྱེར་ཏེ་གི། ཨེ་ཡལ་འདབ་བརྒྱ་ཡུལ་ལ་ སྐུ་གཟུགས་བཟང་པོ་ལགས། ག་སོང་དོ་ལགས། ང་ད་ས་ཏེ་ལས་སངས་རྒྱས་གཡུ་སྒྲོན་ཞུ་དོ་ལགས་ཁྱོད། སངས་རྒྱས་གཡུ་སྒྲོན་དེ་ཨ་ཅོ་ཟེར་མེན་སྨོ་ལགས་ད། ཨ་ཅོ་ཟེར་མེན་ལགས་གོ་མ་ཐོས་ལགས་ཤིག། ཁྱད་མེད་ལགས། ཏེ་སངས་རྒྱས་གཡུ་སྒྲོན་ག་ཅི་ར་མཛད་དོ་ལགས། སྦྱང་ས་དེ་སྦེ་ར་སྡོད་ལགས་ཤིག། ལགས་སོ། ཏེ་རིག་གསར་གྱི་གླུ་གཞས་ཅིག་འཐེན་ནི་འབད་འོང་ཏེ་སྨོ་ལགས། ཏེ་འགོ་ཅིག་འཐེན་ད་གེ་ལགས་ཤིག། ལགས་སོ། གོ་སྐབས་ཕུལ་གེ་ལགས། ལགས་སོ་ལགས་ཤིག། ང་གིས་ཁྱོད་ལུ་དགའ་མི་འདི་ཁྱོད་ལུ་བརྟེན་ནི།